ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་འདི་ནང་ལས་ད་རིས་རེས་གཟའ་པ་སངས་ཀྱི་ལས་རིམ་འདི་ཚུ་ཕུལ་ནི་འགོ་བཙུགསཔ་ད་གཅིག་ཁར་ལས་རིམ་སྙན་གསན་ཞུ་མི་དང་གཟིགས་ཞུ་མི་ག་ར་ལུ་ལས་རིམ་ཕུལ་མི་འདི་ཚུ་གི་གྲལ་ཁ་ལས་ཚེ་དབང་གིས་སྐུ་གཟུགས་བཟང་པོ། ད་དང་པ་ར་ཕྱི་རུ་ཆུ་ཚོད་6་གི་གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་འདི་ཚུ་རིམ་པ་སྒྲིག་སྟེ་སྦེ་ཕུལ་གེ། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་འདི་ནང་ལས་ཕྱི་རུ་ཆུ་ཚོད་6་གི་གནས་ཚུལ་ཞུ་གེ། ཨོ་པེག་རྒྱལ་སྤྱིའི་གོང་འཕེལ་མ་དངུལ་ཟེར་མི་ལས་སྡེ་གིས་འབྲུག་ལུ་སློབ་མའི་ལས་འགུལ་ཡར་དྲག་གཏང་ནི་གི་དོན་ལས་སྐྱིན་འགྲུལ་ཡུ་ཨེསི་ཌོ་ལར་ས་ཡ་50་བྱིན་ནི་ཡོདཔ་ཨིན་པས། ཏེ་མ་དངུལ་དེ་ཡང་ཤར་ཕྱོགས་ལུ་མེ་ག་ཝཊ་45་འབད་མི་གི་གམ་རི་ཆུ་སློབ་མའི་ལས་འགུལ་དང་ནུབ་ཕྱོགས་ཁ་ཐུག་ལུ་མེ་ག་ཝཊ་25་འབད་མི་གི་བོད་སྒར་ནང་གི་སློབ་མའི་ལས་འགུལ་ཆུང་བ་གཉིས་རྐྱབ་ནི་གི་དོན་ལས་ལག་ལེན་འཐབ་ནི་སྦེ་འདུག། ཏེ་དེ་དང་གཅིག་ཁར་ལུ་ལས་འགུལ་འདི་གཉིས་ལུ་བརྟེན་ཏེ་སྦེ་བཀྲ་ཤིས་སྒང་དང་ཐིམ་ཕུག་རྫོང་ཁག་བརྩིས་ཏེ་སྦེ་ལུང་ཕྱོགས་ཁག་གི་མི་སྡེ་འདི་ཚུ་ནང་ལུ་ཁྱིམ་གུང་པ་50000་དེ་ཅིག་ལུ་སློབ་མའི་རྟེན་ཏོག་ཏོ་སྦེ་ཐོབ་ནི་ནང་ལུ་ཕན་ཐོགས་ནི་ཨིན་མས། ཏེ་ཨོ་པེག་མ་དངུལ་གྱི་འོང་འབབ་ཉུང་སུ་དང་བར་མ་འབད་མི་གི་རྒྱལ་ཁབ་འདི་ཚུ་ནང་ལུ་དཔལ་འབྱོར་དང་མི་སྡེ་གོང་འཕེལ་གཏང་ནི་གི་དོན་ལས་གོང་འཕེལ་འགྱོ་བའི་སྒང་ཡོད་མི་གི་རྒྱལ་ཁབ་འདི་ཚུ་དང་རྒྱལ་སྤྱིའི་གོང་འཕེལ་གྱི་མི་སྡེ་འདི་ཚུ་དང་གཅིག་ཁར་ལུ་མཉམ་འབྲེལ་འབདཝ་ཨིན་མས། མི་རློབས་གཞིར་བཞག་གི་ཀེན་སར་ཐོ་བཀོད་དང་འཁྲིལ་བ་ཅིན་རྒྱལ་ཁབ་ནང་ལུ་ཨོམ་གྱི་ཀེན་སར་ཐོབ་མི་མཐོ་ཤོས་ར་བསམ་རྩེ་རྫོང་ཁག་ནང་ལུ་ཡོདཔ་ཨིན་པས། ཏེ་དེ་སྤྱི་ལོ་2019་ལས་22་ཚུན་ལུ་ཨོམ་གྱི་ཀེན་སར་ཐོབ་མི་25་དེ་ཅིག་སྙན་ཞུ་འབད་དེ་འབད་འདུག། ཏེ་ཀེན་སར་ཐོབ་མི་གི་གྱངས་ཁ་ཡར་སེང་འགྱོ་དོ་ཡོདཔ་ལས་འབྲུག་ཀེན་སར་གཞི་ཚོགས་ཀྱིས་གསོ་བའི་ལྷན་ཁག་དང་བསམ་རྩེ་རྫོང་ཁག་བདག་སྐྱོང་དང་གཅིག་ཁར་ལུ་འཕྲལ་ཁམས་ཅིག་ཁར་ལུ་བསམ་རྩེ་ལུ་ཨོམ་གྱི་ཀེན་སར་གྱི་ཟླཝ་སྦེ་བརྩི་སྲུང་འབད་མི་དང་འབྲེལ་ཏེ་སྦེ་ནད་གཞི་འདི་གི་སྐོར་ལས་གོ་བ་བརྡ་སྤྲོད་འདི་ཚུ་སྤེལ་ཡོདཔ་ཨིན་པས། མི་རློབས་གཞིར་བཞག་གི་ཀེན་སར་ཐོ་བཀོད་དང་འཁྲིལ་བ་ཅིན་ལོ་བཞི་ནང་ལུ་རྒྱལ་ཁབ་ནང་ཨོམ་གྱི་ཀེན་སར་ཐོབ་མི་143་སྙན་ཞུ་འབད་ནུག། ད་རུང་ཐོ་བཀོད་དང་འཁྲིལཝ་ད་གསར་སྤང་དང་བཀྲ་ཤིས་སྒང་དེ་ལས་རྩི་རང་རྫོང་ཁག་རེ་ནང་ཀེན་སར་ཐོབ་མི་10་ལས་ལྷག་སྟེ་སྙན་ཞུ་འབད་ཡོདཔ་ཨིན་མས། དེ་དང་གཅིག་ཁར་ན་ཧིང་ལོ་གཅིག་ནང་ལུ་རྒྱལ་ཁབ་ནང་ཨོམ་གྱི་ཀེན་སར་ཐོབ་མི་52་སྙན་ཞུ་འབད་ས་ལས་11་འདི་བསམ་རྩེ་རྫོང་ཁག་ལས་ཨིན་མས། ཏེ་མི་རློབས་གཞིར་བཞག་གི་ཀེན་སར་ཐོ་བཀོད་སྡེ་ཚན་འདི་ཡང་འབྲུག་ཀེན་སར་གཞི་ཚོགས་ཀྱིས་ཀེན་སར་གྱི་ནདཔ་ཚུ་གི་ཐོ་བཀོད་བཞག་ནིའི་དོན་ལུ་འགོ་བཙུགས་ནུག། ད་རེས་སྡེ་ཚན་འདི་ཐིམ་ཕུག་རྒྱལ་ཡོངས་གཙོ་བསྟེན་སྨན་ཁང་ནང་ལས་མོ་ནད་མཁས་མཆོག་དྲུང་འཚོ་ཨོ་རྒྱན་མཚོ་མོ་གིས་འགོ་ཁྲིད་འབད་དེ་ཡོདཔ་ད་གོ་བརྡའི་ལས་རིམ་ཚུ་ཡང་མོ་གིས་འགོ་འདྲེན་འཐབ་དོ་ཡོདཔ་ཨིན་མས། ཏེ་དྲུང་འཚོ་ཨོ་རྒྱན་མཚོ་མོ་གིས་སླབ་མི་ནང་ལོ་ལྟར་བཞིན་དུ་བསམ་རྩེ་ལས་ཨོམ་གྱི་ཀེན་སར་ཐོབ་མི་དྲུག་དང་བདུན་དེ་ཅིག་མ་ཆད་པར་ཐོན་མི་འདི་རྫོང་ཁག་ཚུ་གི་གྲས་ལས་གྱངས་ཁ་མཐོ་ཤོས་ཅིག་ཨིན་ཟེར་བཤད་ཅི། 25་དེ་ཅིག་ནཱ་བསམ་རྩེ་ལས་མས། ཏེ་གཞན་རྫོང་ཁག་ནང་ལས་20་ལྷག་སྟེ་ག་ལུ་ཡང་མིན་ནུག་པ། དེ་འབདཝ་ད་གསར་སྤང་རྩི་རང་དར་དཀར་ན་ཨ་ནི་ཚུ་ཆུ་ཁ་འདི་ཚུ་ལུ་ཡང་ཏེ་ཨ་ཙི་མངམ་འདུག་ལགས། ཨ་ནི་སྦེ་བལྟཝ་ད་རྫོང་ཁག་བལྟཝ་ད་ལགས། ཏེ་ཨོམ་གྱི་ཀེན་སར་ཐོབ་མི་མང་ཤོས་ཅིག་ལྷོ་ཕྱོགས་རྫོང་ཁག་ཚུ་ནང་ལས་ཐོན་མི་འདི་གནད་དོན་ག་ཅི་ལུ་བརྟེན་ཏེ་ཨིན་ན་གསལ་རི་རི་ཅིག་མ་ཤེས་རུང་ཁོང་གི་ཁ་ཐུག་ལས་བརྩོན་ཤུགས་བསྐྱེད་དོ་ཡོདཔ་སྦེ་བཤད་ཅི། ཏེ་རྒྱལ་ཁབ་ཡར་རྒྱས་འགྱོཝ་ད་ཏེ་ཨོམ་གྱི་ཀེན་སར་མངམ་མངམ་ཐོན་མི་ལགས། དེ་ལས་གཅིག་འདི་ང་བཅས་ར་ལུས་སྦྱོང་མ་འབད་ཏེ་ཟླ་གྲངས་ཆེ་ཤོས་ལས་ཉམས་བཏང་། དེ་ལས་ཤ་དམརཔོ་འདི་ཚུ་དང་མངམ་ཟ། དེ་ལས་ཆང་ཨ་ནི་ཚུ་གིས་ཐོན་མི་ལགས། དེ་འབདཝ་ད་རོགས་ནཱ་བསམ། མི་ང་བཅས་ནཱ་རོགས་ཧེ་མ་གེསི་ཊོབ་མས། ཏེ་ཨ་ནཱ་ལུ་ཅིག་རྐྱབ་ཨ་ནི་སྦེ་སྦེ་སྐུ་དུས་ཚུན་ཏེ་ནཱ་བཙུགས་སྦེ་སྡོད་དོ་བས། ད་སྦྱིན་བདག་ག་ནི་ཅིག་འབད་བ་ཅིན་དྲག་པས། ཏེ་ཁོང་གིས་ཏེ་གཞུང་ལས་ཞུ་ན་ས་ཅིག་ཨ་ནི་སྦེ་ཟེར་ལགས། ཏེ་ང་གཞན་ནི་གཞན་ས་ལས་ར་ང་རོགས་ནཱ་གྲྭ་ས་ལུ་ཕུལ་ནི་སྦེ་ར་ལགས་རོགས། ལེགས་ཤོམ་ར་སོང་ཡི་ལགས། རུང་རྒྱ་གར་ལུ་ང་བཅས་ལུ་རྐང་བཙུགས་བཙུགས་འདུག་ལགས། ཆུང་ཀུ་ཆུང་ཀུ་ཅིག་ཁྲག་ཟིག་མ་ཟིག་མ་བཏོན་པར་ལེགས་ཤོམ་བཞུགས་འདུག། ཏེ་ག་ཅི་ཟེར་བ་ཅིན་དཀོན་མཆོག་གསུམ་གྱི་བྱིན་རླབས་ཐུགས་རྗེ་མས་ལགས། རྫོང་ནང་གི་གཡང་མི་ལུ་སྦེ་ཐོན་འབད་དགོ་འབད་བཅའ་དགོ་པ་ཞིནམ་ལས་ད་ནཱ་ལྷ་ཁང་རྒྱབ་ནང་གི་མ་དངུལ་ག་དེ་ཡོད་ཟེར་ནི་ལགས། ད་མ་དངུལ་ཟེར་ང་ས་ལས་འབུམ་50་ཐམ་མེད་མེད་ལགས་ཟེར། ད་ང་ལཱ་འབད་འབད་ར་ང་ར་ད་ལོ་གཉིས་འགོར་རུང་གསུམ་འགོར་རུང་ཏེ་ཨ་ནི་སྦེ་ར་ལོ་ར་ཁྲིད་ལཱ་འབད་འབད་རྐྱབ་ནི། ད་དཀོན་མཆོག་གསུམ་ར་གསོལཝ་བཏབ་ནི་ས་ལས་འབད་སོང་ད་དཀོན་མཆོག་གསུམ་ནང་དུ་འདྲ་ད་དོ་རུང་དཀོན་མཆོག་གསུམ་ར་གསོལཝ་བཏབ་དགོ་ནི་སྦེ་ཨིན། མ་པ་རོགས་བཟུམ་སྦེ་ནི་ང་ནཱ་འབུམ་70 80 ཡོད་ཟེར་འདི་མེན། ད་ཨ་ནི་སྦེ་རྐྱབ་ནི་ཟེར་རྐྱབ། ད་དེ་སྦེ་མ་པ་འདི་དཀོན་མཆོག་གསུམ་གུ་ར་གཞི་དབང་རུང་ཆ་ར་དད་པ་ར་དད་པ་ཨིན་ཟེར་རུང་གཡང་མ་གིས་ཨ་ནི་སྦེ་གསུངས་ཏེ་ལགས། ད་ཨ་ནི་སྦེ་ར་ཨ་ནི་སྦེ་ར་རྐྱབ་ཅི་ལགས། ད་རྐྱབ་སྟེ་ལེགས་ཤོམ་སྦེ་གྲུབ་ཡི་གྲུབ། ཨ་ནི་སྦེ་འབད་ད་ལེགས་ཤོམ་སོང་ཡི་ལགས། ད་ག་ར་ལམ་ལུ་སྦེ་འབག་འོང་དོ་བ་གིས་རོགས་མི་ནགཔ་བརྒྱད་ཅུ་ལས་ད་སྦྱིན་བདག་སྦྱིན་བདག་ཟེར་གསུངས་ནི་འདི་གུ་ར་ཨ་ནི་གུ་ར་སེམས་དགའ་ཡི་ལགས། ལགས་སོ། ད་ང་དང་གཅིག་ཁར་ཡོད་མི་ད་ལྟོ་ཨམ་འདི་ཏེ་ཨཔ་རྡོ་ཕུག་གི་ཨམ་ཀརྨ་གཡུ་སྒྲོན་ཨིན་ཟེར་ཞུ་ནི་ལགས། ད་ག་ཅི་སྨོ་ཟེར་བ་ཅིན་ཏེ་ནཱ་གཙུག་ལག་ཁང་འདི་བཞེངས་མི་གི་ནམ་དུས་ལས་ར་ཨམ་འདི་ནཱ་ང་བཅས་ཀྱི་ལཱ་འབད་མི་ཚུ་དང་འདྲ་འདྲ་ར་དཀའཝ་སྤྱད་པའི་གི་ལོ་རྒྱུས་ང་གིས་དེ་སྦེ་གོ་ཡི། ང་ལྷ་ཁང་འདི་བཞེངས་བཞེངས་ང་ར་སེམས་དགའ་སྟེ་ཀུ་ལི་དང་འདྲ་འདྲ་ཀུ་ལི་གི་མོ་ས་ལ་གི་ཀ་རེ་ང་ར་གི་ཐུགས་མགུ་ཐོག་ཁར་བཀལ། ཏེ་རུང་བླམ་ཆོསཔ་ཁྱིམ་འདི་སླབ་ཡི། ཝའི་ཨ་མ་ད་ཤ་གི་འདི་ལཱ་ག་དེ་སྦེ་འབདཝ་སྨོ་ཟེར་སེམས་དགའ་སྟེ་ཟེར། ད་ང་ཧིང་ཕམ་མི་འདི་ནང་ར་ང་སེམས་དགའ་ཡི་ལགས། ལྷ་ཁང་འདི་བཞེངས་ཞིནམ་ཏེ་ཏི་རུ་ལྷ་ཁང་ཏི་རུ་འདི་ཕངས་ནི་ར་མེད་ལགས། ཏི་རུ་འདི་སྨོ་ཤིག་ལགས། ཕངས་ཕངས་ཕངས་ནི་མིན་འདུག་ལགས། ལྷ་ཁང་འགོ་བཙུགས་པའི་ཉིནམ་ལས་བླམ་དཀོན་མཆོག་གསུམ་གྱིས་གནང་སྟེ་ཏི་རུ་འདི་ཏེ་ཆབ་ཆབ་ཏེ་ཅིག་འོང་མས། ལཱ་ཨིན་ནམ་ཟེར་མི་ལཱ་ལེན་ལུགས་ལེགས་ཤོམ་འགྱོ། སྨོ་ཤིག་ལགས། དཀོན་མཆོག་གི་ཐུགས་རྗེ། ཁོ་ནི་ཐུགས་རྗེ་གིས་ལགས། ད་ཕར་ཕྱི་མ་འདི་ཚུར་ལོག་ལོག་ལོག་མེན་ན་སྨོ་ལགས། པ་ད་ཕར་ཕུལ་བ་ཅིན་ཚུར་འདྲ་པ་ལི་ར་མནོཝ་མས་ལགས། ད་ང་ག་ཡོད་སླབ་ཨིན་ཝའི་བླམ་དཀོན་མཆོག་ལུ་གི་ཐབས་མ་བྱུང་མས། གསོལ་བ་བཏབ། ཕར་ཅིག་ཕུལ་ནཱ་གཉིས་མནོཝ་མས་མས། ང་བཅས་ལྷ་ཁང་སྦོམ་ཧེ་སྒྲུབ་ཞིནམ་ལས་ལོངས་ཤིག་ཅིག་མ་ཞུ་ལགས། ལྷ་ཁང་འདི་འགོ་བཙུགས་པའི་ཉིནམ་ལས་ཏེ་ག་རི་གི་ལཱ་གནམ་མེད་ས་མེད་འགྱོ། ཉིནམ་རེ་རུང་སྨོ་ཤིག་ལགས། ཏི་རུ་འབུམ་དྲུག་དྲུག་བདུན་བདུན་མ་ཁུ་ལུ་ཡི་ལགས། ག་རི་གི། ཏེ་བླམ་དཀོན་མཆོག་གསུམ་གྱིས་མི་ནོར་མ་ག་སྨོ་ཤིག་ལགས། བླམ་དཀོན་མཆོག་གསུམ་གྱིས་ནི་གསོལཝ་བཏབ་པ་ཟེར་ནི་ཐུགས་ར་ཐུགས་ར་ནོར་ར་ནོར་མི་ཅིག་ལགས། སྨོ་ཤིག་ལགས། གཙུག་ལག་ཁང་འདི་ཏེ་སྦུག་ལུ་ར་སྦེ་སྦེ་གཡས་དང་གཡོན་ལུ་ཏེ་དགེ་སློང་ཚུ་བཞུགས་སའི་གི་གྲྭ་ཤག་འདི་ཚུ་ག་ནི་བ་འཇའ་ཆི་ཆི་སྦེ་གནམ་མེད་ས་མེད་ལེགས་ཤོམ་སྦེ་མཇལཝ་ཨིན་མས། ཏེ་ག་དེམ་ཅིག་མི་ཤོང་མི་གི་ས་གོ་ཡོད་གོ་ལགས། ལགས། ད་ཡ་གི་འདི་གཙུག་ལག་ཁང་འདི་གྲུབ་མ་གྲུབ་ཅིག་ཁར་ལུ་ནཱ་གི་འགོ་བཙུགས་གནང་གནང་འདུག་ལགས། ཧེ་མ་དབུ་འཛིན་འདི་གི་སྐབས་ལུ་གནང་གནངམ་ཨིན་མས། ཏེ་དེ་ནང་ལུ་ཡོདཔ་ཅིག་ང་བཅས་ཞལ་གྲངས་འབད་བ་ཅིན་ཏེ་བརྒྱ་ལང་མ་ལང་ཅིག་གི་རྩིས་ཤོང་མི་གི་རྩིས་ཡོད་ཟེར་དེ་སྦེ་ཞུ་ནི། ཏེ་ད་ཡ་གི་འདི་གྲྭ་ཚང་ལྷན་ཚོགས་ཀྱི་ཁ་ཐུག་ལས་གྲོགས་རམ་གནང་། ཏེ་མ་གི་འདི་བཟུམ་ཅིག་འབད་བ་ཅིན་ཏེ་དུས་ཅི་བཞེངས་བཞེངསམ་ཨིན་ལགས། དུས་ཅི་གསར་སྒྲུབ་འབདཝ་ཨིན། ཏེ་མ་གི་འདི་གྲྭ་ཤག་སྦེ་མེན་ལགས། ཁོང་གཟིམ་གསུམ་སྦེ་མེན། ཏེ་མ་གི་འདི་དཔེ་ཆ་ལྟ་ས་གི་ས་གོ་སྦེ་སྦེ། ཏེ་འོག་ཐོག་ལུ་ཁང་མིག་བཞི་ཡོད། ཏེ་སྦོམ་སྦེ་ར་ཡོད་ལགས། ཁོང་ང་བཅས་ནཱ་ལུ་བཤད་གྲྭ་འབྲིང་རིམ་བཤད་གྲྭ་འབད་ནི་འདི་གིས་ཏེ་འཛིན་གྲྭ་བཞི་ཡོད་པའི་གི་རྩིས་ཨིན། ཏེ་ཨ་ནི་འབདཝ་ད་ལུ་འཛིན་གྲྭ་རེ་རེ་ལུ་ཁང་མིག་རེ་རེ་སྦེ་འོག་ཐོག་ལུ་དེ་སྦེ་ཨིན། ཏེ་ཐོག་ལུ་འབད་བ་ཅིན་ཏེ་ད་དཔེ་མཛོད་དང་དེ་ལས་སློབ་དཔོན་ཆ་ཁྱབ་ཀྱི་བཞུགས་ས་དེ་སྦེ། ཏེ་བར་ན་ཁོ་ལུ་ཕར་སློབ་དཔོན་ཆ་ཁྱབ་ཀྱི་བཞུགས་ས་སྦེ་ཨིན་ལགས། མཐའ་འཁོར་འདི་ད་མ་པ་ང་བཅས་ནཱ་ཁྲོམ་གྱི་སྦུག་ལུ་འབད་ནི་འདི་གིས་ལགས། ཏེ་ད་གཡས་དང་གཡོན་ལས་ཕར་ལུ་ཁྲུས་ཁང་དང་དེ་ལས་མི་འདི་ཚུ་གིས་ཁོང་ར་གི་སྡོད་ཁྱིམ་སྦེ་སྦེ་སྦེ། ད་ཨ་ནི་སྦེ་སྦེ། ཏེ་དེ་གི་སྦུག་ལུ་ས་གོ་འདི་འབད་བ་ཅིན་ཏེ་ད་ཨེ་ཀར་4་དེ་ཅིག་གི་རྩིས་ང་བཅས་བཤད་གྲྭ་གི་ནང་ལུ་ར་ཁ་འབག་རི་འབག་སྦེ་ཡོད་ཟེར། ཏེ་གོ་ཡངས་ཁྲོས་ཁྲོས་ར་ཡོད་ལགས། ཨ་ནི་སྦེ། ཏེ་ད་ཧེ་མ་གི་བཤད་གྲྭ་རྙིངམ་འདི་ཕར་ཨིན་ནི་མས་སྨོ་ལགས། ཨིན་ལགས། ད་ཧེ་མ་གི་བཤད་གྲྭ་རྙིངམ་འདི་ཕར་ཨིན། ཏེ་ཧེ་མ་གི་འདི་ད་ ད་ཆུ་ཁ་གི་གེསཊ་ཧའུསི་སྦེ་དྲིན་ཆེན་སྦེ་ཨིན་མས་ལགས། ཏེ་དེ་ནང་ལུ་ད་ང་བཅས་བཤད་གྲྭ་ཨ་ལུ་ཚུ་དང་ག་ར་སྡོད་ས་གོ་འདི་ཁོད་ལང་ཏོག་ཏོ་སྦེ་མེདཔ་ལས་བརྟེན་ཏེ་ད་ཤུལ་ལས་རུང་སྦྱིན་བདག་བསྟན་པའི་སྦྱིན་བདག་ཚུ་གིས་ཏེ་ནཱ་གི་ས་ལུ་འདི་བཞེངས་གནང་སྦེ། ད་ཨ་མི་ཁ་ཐུག་ལུ་འདི་ད་ཏུར་ས་འཁོར་ལོ་ཟེར་ཁོང་ར་ནཱ་གི་ཏེ་དེ་ལས་མིང་འདི་དེ་སྦེ་སླབ་ཨིན་མས། ཏེ་དེ་ནང་ལུ་ད་སང་ཕོད་བཞི་ཕོད་དེ་ཅིག་ལས་ཏེ་ཁྲོམ་ལྟེ་བ་འདི་མི་ནང་ཆགས་ནི་སྦེ་ལས་འགུལ་ཨ་ནི་སྦེ་ཡོད། ཏེ་ད་ལྟོ་འདི་ལས་འགུལ་འགོ་མ་བཙུགས་པས་ལགས། ད་ཏེ་ཨ་ནཱ་ལས་ཕར་གྱི་འདི་ས་གོ་ཚུ་བཟུམ་ཅིག་འབད་བ་ཅིན་ཏེ་ད་ཁོང་མི་སེར་ཚུ་ཆ་ཁྱབ་ཀྱི་རང་རང་སོ་སོ་གི་སྒྲིང་ཁྱིམ་ཨིན་མས་ལགས། སང་ཕོད་བཞི་ཕོད་སྐོར་ཤར་ལས་ཏེ་ང་བཅས་ཕུན་ཚོགས་གླིང་གི་ཁྲོམ་གྱི་ལྟེ་བ་འདི་ཏེ་ཨ་མི་ནང་ཆགས་ནི་གི་འཆར་གཞི་ཨིན་མས་ལགས། ཏེ་ད་ཡོདཔ་ཅིག་མས། ཏུར་ས་འཁོར་ལོ་ཟེར་སླབ་ཨིན་མས་ལགས། ཏེ་ད་ཨ་ནི་ཆུ་འདི་གིས་ཏེ་ལམ་འགྱོ་ས་ཅིག་བཟོ་སྦེ་ཏེ་ཕི་ནང་ལུ་ཏེ་ཁྲོམ་གྱི་ལྟེ་བ་འདི་མི་ནང་ཆགས་སྦེ་གནམ་མེད་ས་མེད་དགའ་ཏོག་ཏོ་འོང་ནི་མས་ལགས། དེ་རེ་བཟུམ་ཅིག་འབད་བ་ཅིན་ཏེ་ཁྲོམ་འདི་ཨ་ཙི་དོག་སུ་ཅིག་སྦེ་མི་རློབས་མང་དྲགས་སྦེ་ཏེ་དེ་གུ་རྒྱལ་ཁབ་ཡར་རྒྱས་དང་འཁྲིལ་ག་རི་དང་འགྲུལ་འཁོར་འདི་ཚུ་གནམ་མེད་ས་མེད་ཡར་སེང་འགྱོ་སྦེ་ཏེ་ཨ་ཙི་སྟབས་མ་བདེཝ་སྦོམ་སྦེ་ཡོད། ཏེ་ད་ཕར་རེ་བཟུམ་ཅིག་གྲུབ་སོང་པ་ཅིན་གནམ་མེད་ས་མེད་སྟབས་བདེ་ཏོག་ཏོ་འོང་ནི་མས་ཟེར་ཞུ་ནི། ད་ཕྱི་གི་གཙུག་ལག་ཁང་མ་བཏུབ་སྦེ་བཞེངས་པ་གིས་མ་ཚད་ལགས། ད་ནང་ལུ་བཟུམ་ཅིག་འབད་བ་ཅིན་རྟེན་ཏེ་ད་ང་བཅས་མི་ཚེ་གཉིས་ལས་ལྷག་པའི་གི་རྟེན་མ་བཏུབ་སྦེ་བཞེངས་གནང་ཡི་ཟེར་ཞུ་ནི། ཏེ་ཕྱི་གི་གཙུག་ལག་ཁང་ཡང་ཏེ་ཡ་མཚན་ཆེ་ཏོག་ཏོ་སྦེ་ཏེ་ད་རུང་ཨཔ་རྡོ་ཕུ་གིས་ཏེ་ལྷག་བསམ་རྣམ་དག་གི་སྒོ་ལས་སྦེ་ཏེ་བསྟན་པའི་གི་སྦྱིན་བདག་ཨཔ་རྡོ་ཕུ་གིས་དེ་སྦེ་བཞེངས་གནང་ནུག། ཏེ་ནང་ན་གི་གཙུག་ལག་ཁང་གི་ནང་ན་གི་རྟེན་འདི་ཚུ་ཡང་ང་བཅས་ནཱ་ལས་མཇལ་བལྟཝ་ད་ལུ་ལྡེབས་རིས་ཏེ་དེ་བཟུམ་སྦེ་གི་ཏེ་སྟོན་པ་དང་གུ་རུ་ཏེ་ང་བཅས་ར་གི་ཞབས་དྲུང་རིན་པོ་ཆེ་གི་སྐུ་འདྲ་འདི་ཚུ་ཡང་ཏེ་ཧ་ལམ་འཇའ་ཆི་ཆི་སྦེ་དེ་སྦེ་མཇལཝ་ཨིན་མས། ཏེ་ག་ར་ཁོ་གིས་བཞེངས་གནང་གནངམ་ཨིན་ན། ལགས། ད་འདི་ཕྱི་དང་ནང་ན་གཉིས་ཆ་ར་རུང་སྦྱིན་བདག་གི་ཁ་ཐུག་ལས་ཕངས་སེམས་མེད་པར་དེ་སྦེ་ཁོང་ར་གིས་བཞེངས་གནང་གནངམ་ཨིན་མས་ཟེར་ཞུ་ནི། ཏེ་ནཱ་རྟེན་གྱི་གཙོ་བོ་འདི་བཟུམ་ཅིག་འབད་བ་ཅིན་ཏེ་བདག་ཅག་གི་སྟོན་པ་ཤཱཀྱ་ཐུབ་པ་ཨིན་ལགས། ཏེ་ད་གཡས་ཁ་ཐུག་ལུ་ཨོ་རྒྱན་གུ་རུ་རིན་པོ་ཆེ་གི་སྐུ་འདྲ། ཏེ་དེ་ལས་གཡོན་ཁ་ཐུག་ལུ་ད་ང་བཅས་ར་གི་དྲིན་ཅན་གྱི་བླ་མ་ཞབས་དྲུང་ངག་དབང་རྣམ་རྒྱལ་གྱི་སྐུ་འདྲ་ཨིན། ཏེ་ད་ལྡེབས་རིས་འདི་ཚུ་ག་ར་སངས་རྒྱས་ཀྱི་མཛད་རྣམ་མཛད་པ་12ཀྱི་ཚུལ་སྦེ་བཞེངས་གནང་གནངམ་ཨིན་མས་ཟེར་ཞུ་ནི། ཏེ་ད་ཡར་ལས་བཟུམ་ཅིག་འབད་བ་ཅིན་ཏེ་ཡར་སྦུག་གི་དཀྱིལ་འཁོར་འདི་བླམ་མཆོད་པའི་དཀྱིལ་འཁོར་ཨིན་མས། དེ་རིང་གཡས་དང་གཡོན་ལས་ཕར་གྱི་ང་བཅས་བཀའ་བརྒྱད་གསེར་ཕྲེང་གི་ཏེ་དེ་ལས་ལྡེབས་རིས་འདི་ཚུ་དེ་སྦེ་རྐྱབ་གནང་ནུག་ཟེར་ཞུ་ནི། ད་དེ་ཚུ་ག་ར་རུང་སྦྱིན་བདག་ཁོང་ར་གི་ཁ་ཐུག་ལས་ཏེ་བཞེངས་གནང་གནངམ་ཨིན་མས་ཟེར་ཞུ་ནི། ད་ནཱ་ལུ་ཏེ་ལྷ་ཁང་འབད་བ་ཅིན་ཐོག་གཉིས་དེ་ཅིག་རྩིས་ཨིན་ན་ལགས། ལྷ་ཁང་ཐོག་གཉིས་ཀྱི་རྩིས་ཨིན་མས་ལགས། ཏེ་ད་འོག་ཐོག་ལུ་འདི་ཏེ་ང་བཅས་རྟེན་དང་ཏེ་ག་ནི་མེད་ལགས། ཨིན་རུང་ཏེ་ལོ་ལྟར་བཞིན་དུ་ང་བཅས་ནཱ་ལུ་བཛྲ་གུ་རུ་དུང་སྒྲུབ་ཅིག་ཚོགས་ནི་ཡོད། ཨ་ནི་སྐབས་ལུ་ཏེ་ཐོག་ལུ་ཏེ་བླམ་ཆོསཔ་འདི་ཚུ་གིས་གསུང་ཆོས་གནང་། གཡས་དང་གཡོན་ལས་ག་ཤོང་ཤོངམ་ཅིག་ཁོང་ར་མི་ནགཔ་ཚུ་གིས་བཛྲ་གུ་རུ་བགྱང་། ཏེ་འོག་ཐོག་ལུ་གཙོ་བོ་མར་འོག་ཐོག་ལུ་ཁོང་མི་ནགཔ་ཆ་ཁྱབ་ཏེ་བཛྲ་གུ་རུ་བགྱང་ས་ཅིག་དེ་སྦེ་བཞག་པས་ཟེར་ཞུ་ནི། གསུང་སྙན་ཚངས་པའི་སྒྲ་དབྱངས་དམ་ཆོས་ཀྱི་རང་བཞིན། སྐུ་མཆོག་མཚན་དཔེའི་དཔལ་འབར་དགེ་འདུན་གྱི་ངོ་བོ། དཀོན་མཆོག་སྤྱི་འདུས་ཨོ་རྒྱན་བླ་མ་དེ་མཁྱེན་ནོ། ཕྱི་གི་གཙུག་ལག་ཁང་དང་དེ་བཟུམ་སྦེ་དགེ་སློང་ཚུ་བཞུགས་སའི་གི་གྲྭ་ཤག་འདི་ཚུ་ཡང་ཏེ་མ་བཏུབ་བཏུབ་སྦེ་ཏེ་གཞི་བཙུགས་འབད་དེ་སྦེ་འདུག། ཏེ་འདི་ཁར་ལུ་ཏེ་ཕྱི་གི་གཙུག་ལག་ཁང་དང་ཏེ་གྲྭ་ཤག་འདི་ཚུ་ཡོདཔ་གིས་མི་བཏུབ་པས། ནང་ན་གི་འཕགས་པའི་དགེ་འདུན་གྱི་སྡེ་ཚུ་ཡང་གཞི་བཙུགས་འབད་དེ་སྦེ་འབད་བ་ཅིན་ཏེ་སངས་རྒྱས་ཀྱི་བསྟན་པ་འདི་ཏེ་གོང་འཕེལ་དང་དར་ཁྱབ་འདི་ལས་བརྟེན་ཏེ་སྦེ་འགྱོ་ཚུགས་ནི་ཨིན་མས། གནད་དོན་འདི་ང་བཅས་ག་ར་གིས་མཁྱེན་དགོཔ་གལ་ཆེ་དྲགས་ཅིག་ཨིན་མས། ད་འདི་གཙོ་བོ་འདི་ད་ང་བཅས་ར་མི་དབང་ཡབ་སྲས་ཚུ་གི་ཐུགས་ཀྱི་དགོངས་བཞེད། དེ་ནང་ལས་ལྷག་པར་དུ་ང་བཅས་སྐྱབས་རྗེ་རིན་པོ་ཆེ་གི་ཐུགས་ཀྱི་དགོངས་བཞེད་བླ་ན་མེད་པ་ཅིག་ཨིན་མས་ཟེར་ཞུ་ནི། ད་འདི་ག་ཅི་སྦེ་ཟེར་བ་ཅིན་ཏེ་ང་བཅས་སྤྱིར་བཏང་གི་མི་སེར་འདི་ཚུ་ག་ར་དེ་ནང་ལུ་སྡོད་མི་མི་སེར་འདི་ཚུ་གཙོ་བོ་ཏེ་ཚོང་འབྲེལ་གྱི་ལྟེ་བ་ཅིག་སྦེ་ལཱ་འབད་སའི་ས་གོ་ལྟེ་བ་ཅིག་འབདཝ་ལས་བརྟེན་ཏེ་དེ་ནང་ལུ་དུས་རྒྱུན་དུ་ར་ཁོང་ར་གི་ལཱ་དང་བྱ་བ་འདི་ཚུ་ལུ་ཏེ་ཐུགས་བཞེད་གནང་སྡོད་ནི་མ་གཏོགས་ཅིག་ཏེ་ང་བཅས་ཀྱི་ཆོས་ཀྱི་ཁ་ཐུག་ལུ་འབྲེལ་མི་འདི་རེ་རེ་གཉིས་གཉིས་མ་གཏོགས་མིན་འདུག་ཟེར་ཞུ་ནི་ལགས། ང་བཅས་ར་གི་དངོས་སུ་ད་རེས་ནངས་པ་ངེའི་བལྟ་ས་ཅིག་རུང་དེ་སྦེ་ར་ཨིན། ཏེ་ད་གཙོ་བོ་ནཱ་རྒྱལ་མཚམས་ལུ་འབད་འབད་དེ་ནང་ལུ་ཏེ་རོགས་རྒྱ་གར་གྱི་མི་སེར་འདི་ཚུ་མང་ཆེ་བ་ཅིག་ང་བཅས་ནང་པ་དང་གཅིག་ཁར་ལུ་འབྲེལ་བ་མེད། འབདཝ་ད་ལུ་ཏེ་ང་བཅས་ཀྱི་མི་སེར་ཁོང་གི་ལམ་ལུགས་སྲོལ་འདི་ལུ་ཤུགས་ཆེ་དྲགས་སྦེ་ཁོང་གི་མི་སྡེ་འདི་ཁོང་ལུ་ལྟ་སུ་ཅིག་སྦེ་འགྱོཝ་ལས་བརྟེན་ཏེ་ལྟ་མ་མཇུག་མཐའ་མཇུག་ལུ་ང་བཅས་ར་ནཱ་གི་ལམ་ལུགས་སྲོལ་འདི་ཚུ་ཉམས་ནི་གི་ཉེན་ཁ། སྔ་མ་གི་རྒྱུན་འདི་ཚུ་ཉམས་ནི་གི་ཉེན་ཁ། ཏེ་གནམ་མེད་ས་མེད་ཀྱི་ཉེན་ཁ་ཆེ་དྲགས་ཅིག་གུ་ཐུག་སོངམ་ལས་བརྟེན་ཏེ་ད་འདི་ཚུ་ག་ར་ཐུགས་ཀྱི་ཡ་གོང་མ་ཚུ་གི་ཐུགས་ཀྱི་དགོངས་བཞེད་བླ་ན་མེད་པ་བཞེས་ཏེ་ཏེ་གཙོ་བོ་ང་བཅས་མི་སེར་ཆ་ཁྱབ་ང་བཅས་ར་གི་ལམ་ལུགས་སྲོལ་འདི་ཚུ་བདག་འཛིན་འབད་ཐབས། ཏེ་སེམས་ཅན་ང་བཅས་ར་སེམས་ཅན་ཟེར་མི་སེར་འདི་ཚུ་ཏེ་རྒྱུད་ལུ་ཏེ་དེ་ལས་ཆོས་དང་འབྲེལ་བའི་གི་ལམ་སྲོལ་འདི་ཚུ་མ་ཉམས་པར་བཞག་པའི་ཐབས་ལུ་ཏེ་གཙོ་བོ་ཅིག་དེ་ལས་བརྟེན་ཏེ་གཞི་བཙུགས་གནང་དོ་ཟེར་ཞུ་ནི་ལགས། ད་ནཱ་ལུ་དགེ་སློང་ཞལ་གྲངས་མང་ཟེར་ཅིག་ཏེ་གཞི་བཙུགས་འབད་དེ་སྦེ་འདུག། ཏེ་ང་བཅས་ར་གི་འབྲུག་རྒྱལ་ཁབ་ནང་ལུ་བཤད་གྲྭ་ཁག་ལེ་ཤ་ཅིག་ར་ཡོད། ཏེ་འདི་མཚུངས་སྦེ་ར་སློབ་ཚན་འདི་ཚུ་ཡང་ག་དེ་སྦེ་སློབ་སྟོན་འབད་ནི་གི་སྲོལ་ཅིག་འགོ་བཙུགས་ཏེ་ཡོད་ག། ཨ་ནི་ཅིག་གསུང་གནང་ཞུ། སྤྱིར་བཏང་ང་བཅས་འབྲུག་རྒྱལ་ཁབ་ནང་གི་བཤད་གྲྭ་དང་གཅིག་མཚུངས་སྦེ་ར་ཡོད་ཟེར་ཞུ་ནི། ད་བཤད་གྲྭ་ནང་ལུ་འབྲིང་རིམ་བཤད་གྲྭ་མཐོ་རིམ་བཤད་གྲྭ་སྦེ་ཡོདཔ་ད་ལུ་ང་བཅས་ནཱ་ཡོད་མི་འདི་འབྲིང་རིམ་བཤད་གྲྭ་ཨིན། ད་ཨ་ནི་འབདཝ་ད་ལུ་ཏེ་འཛིན་གྲྭ་བཞི་པ་ཚུན་ཚོད་ཏེ་གཞན་དང་འདྲཝ་སྦེ་ར་འཛིན་ནི་ཡོད་ཟེར། ད་ཞལ་གྲངས་ཀྱི་ཐད་ལས་འབད་རུང་ཡོདཔ་ཅིག་75དེ་ཅིག་གི་རྩིས་ཡོད་ཟེར་ཞུ་ནི། ཏེ་ད་དེ་ནང་ལུ་སློབ་ཚན་བཟུམ་ཅིག་འབད་བ་ཅིན་ཏེ་འཛིན་གྲྭ་དང་པ་ནང་ལུ་ད་རིག་གནས་ཀྱི་སྐོར་འདི་ཚུ། ཏེ་དེ་ལས་གཉིས་པ་དང་གསུམ་པ་བཞི་པ་འདི་ནང་ལུ་དབུ་མའི་གི་སྐོར་འདི་ཚུ་ཏེ་བཤད་གྲྭ་གཞན་དང་འདྲཝ་སྦེ་ཅོག་ར་གཅིག་སྦེ་ར་ཡོད་ཟེར། མ་གྱུར་ནམ་མཁའི་མཐའ་དང་མཉམ་པའི་སེམས་ཅན་ཐམས་ཅད། ཁམས་གསུམ་འཁོར་བའི་སྡུག་བསྔལ་གྱི་རྒྱ་མཚོ་ཆེན་པོ་ལས་བསྒྲལ་ཏེ། རྣམ་གྲོལ་གཏན་གྱི་བདེ་བ་བླ་ན་མེད་པའི་བྱང་ཆུབ་མཆོག་ལ་བདག་གཅེས་པས་ཅི་ནས་ཀྱང་འགོད་པར་བྱ། དེའི་ཆེད་དུ་དམ་པའི་ཆོས་ལ་གསན་བསམ་སྒོམ་གསུམ་གྱི་སྒོ་ནས་ཉམས་སུ་བླང་བར་བགྱིའོ་སྙམ་པའི་ཀུན་སློང་རིན་པོ་ཆེ་ལེགས་པར་གསལ་བར་བཏབ་ཅིང་། ཀུན་སྤྱོད་རྣམས་ཀྱང་སྤང་བླང་མ་ནོར་བར་ཚུལ་བཞིན་དུ་ལེགས་པར་བསྟན་ཏེ་གསན་པར་འཚལ། འདི་ལ་གང་ཞིག་གསན་པར་བྱ་བའི་ཆོས་ཀྱི་རིམ་པ་དེ་ཡང་། ཡང་དག་པར་རྫོགས་པའི་སངས་རྒྱས་ཀྱི་བདེ་བ་སོགས། ཕན་བདེ་ཅི་ཡོད་པ་ཐམས་ཅད་གཞན་གཅེས་པར་འཛིན་པའི་གཞན་ཕན་བྱང་ཆུབ་ཀྱི་སེམས་ལས་འཁྲུངས་པ་ཡིན་ཟེར། རྒྱུ་མཚན་དེའི་ཕྱིར་ན་བདག་ལ་བདེ་བ་དང་དགེ་བ་ཅི་ཡོད་པ་སེམས་ཅན་ལ་གཏོང་ཞིང་། གཞན་གྱི་རྒྱུད་ལ་སྡིག་པ་དང་སྡུག་བསྔལ་ཅི་ཡོད་པ་དེ་དག་ཕན་ཚུན་ཡང་དག་པར་བརྗེ་དགོ་ཟེར། ད་སྡུག་བསྔལ་རང་གི་རང་ལུ་ཡོད་པའི་བདེ་བ་དང་དེ་རྒྱུ་ནོར་ཡོད་པའི་ཆོས་ག་ཅི་ར་ཡོད་ས་ཅི་རུང་ ཏེ་གཞན་ལུ་སྟེར་བ། གཞན་གྱིས་མི་འདོད་པའི་གི་སྡུག་བསྔལ་ལ་སོགས་པ་ཐམས་ཅད་རང་གི་མི་ཚེ་ལ། ཚ་གྱང་ཆེ་ཤོས་ཅིག་ཨ་ནི་ལགས། ད་རུང་ནཱ་གཞུང་གི་ཁ་ཐུག་ལས་རྒྱབ་སྐྱོར་གནང་། སྦྱིན་བདག་ཚུ་གི་ཁ་ཐུག་ལས་རྒྱབ་སྐྱོར་གནང་། བསྟན་པའི་གི་སྡེ་ཏེ་གྲ་མ་ཉམས་གྲུ་མ་ཉམས་པར་ག་ནི་བ་རྒྱས་ཤིང་རྒྱས་པར་བཙུགས་པའི་མཐའ་མ་ལུ་ད་གཙོ་བོ་འདི་ནང་ལུ་བཞུགས་མི་འདི་ང་བཅས་གྲྭ་ཚང་གི་དགེ་འདུན་པ་ཆ་ཁྱབ་མེདཔ་འདྲ་ས་ཅིན་ད་དེ་ཚུ་ཡོད་རུང་ཡང་ཏེ་གནམ་མེད་ས་མེད་དོན་དག་མེདཔ་ས་ཅིག་ལུ་འགྱུར་ནི་ཉེན་ཁ་འདུག། འོ་ནི་འབད་ནི་འདི་གིས་ད་ང་བཅས་ཀྱི་ཁ་ཐུག་ལས་ཏེ་ད་བཤད་གྲྭ་གི་ཨ་ལུ་ཚུ་ལོ་གཅིག་བ་ལོ་གཅིག་མངམ་སྦེ་བཙུགས། ལོ་གཅིག་བ་ལོ་གཅིག་ཨ་ལུ་ཚུ་ལུ་ཤེས་ཡོན་འདི་ཚུ་ཡང་ལོ་གཅིག་བ་ལོ་གཅིག་གོང་འཕེལ་སྦེ་བཏོན་སྦེ་སྦེ་ཏེ་བསྟན་པའི་སྡེ་འདི་ག་དེ་དྲག་དྲག་ཡར་དྲག་འགྱོ་ཚུགས་པའི་གི་རེ་བ་བསྐྱེད་དེ་དེ་སྦེ་ར་ཡོད་ཟེར་ཞུ་ནི། ད་ཨ་ནི་བཤད་གྲྭ་ལོ་གཅིག་བ་ལོ་གཅིག་ལྷགཔ་སྦེ་བཙུགས་ཚུགས་པའི་གི་རེ་བ་བསྐྱེད་དོ་ཟེར་ཞུ་ནི་ལགས། དེ་གི་ཉིན་ལྟར་གྱི་འཚོ་བའི་མཐུན་རྐྱེན་གྱི་ཏེ་ལྟོ་ཕོགས་དང་དེ་ལས་དེ་བཟུམ་མའི་དངུལ་ཕོགས་ཀྱི་རིན་པ་འདི་ཚུ་ཡང་གཞུང་གྲྭ་ཚང་ལས་གནང་དོ་ཡོདཔ་ཨིན་ན་ཡང་ད་ནཱ་ང་བཅས་ར་གི་ལྷ་ཁང་བཞེངས་མི་ཏེ་སྦྱིན་བདག་ཚུ་གི་ཧོངས་ལས་སྦེ་ཏེ་རྒྱབ་སྐྱོར་འབད་ཨིན་ན་ཏེ་ག་དེ་སྦེ་མ་ནི་ལགས་མོ། གྲྭ་ཚང་ནང་ལུ་མཚན་ཐོ་ཁ་ལུ་འཁོད་མི་འདི་ཏེ་ཞལ་གྲངས་40་དེ་ཅིག་གི་རྩིས་ཡོད་ལགས། ཏེ་འོ་ནི་ཚུ་འདི་རུང་གྲྭ་ཚང་ནང་ལུ་བཞུགས་མི་སྤྱིར་བཏང་དང་མཐུནམ་སྦེ་ཏེ་ལྟ་བུ་རྒྱུན་དུ་གི་འཚོ་བའི་མཐུན་རྐྱེན་འདི་ཡར་ལས་གནང་སྟེ་ཡོད། ཏེ་དེ་མ་ཡིན་པའི་གི་གཞན་མི་ལྷག་ལུས་འདི་ཚུ་ཏེ་ཨ་ནཱ་ཁོང་ཆ་ཁྱབ་ཀྱི་འཚོ་བའི་མཐུན་རྐྱེན་གྱི་ཐོག་ལས་ཏེ་དེ་ལས་བགོ་བཤའ་རྐྱབ་སྟེ་སྦེ་ཁོང་ཆ་ཁྱབ་ལུ་དེ་སྦེ་འབད་དོ། ཏེ་སྦྱིན་བདག་དག་པ་ཅིག་གི་ཁ་ཐུག་ལས་རུང་གྲོགས་རམ་འབད་སྦེ་ཏེ་དེ་སྦེ་སྟབས་མ་བདེཝ་དང་དེ་ཚུ་གནམ་མེད་ས་མེད་ག་ནི་མེད་ཟེར་ཞུ་ནི་ལགས་ནཱ། ཧེ་ལོ། ཧེ་ལོ་ཅིག་འོང་། ནངས་པ་ང་ལུ་རྫོང་ཁ་གི་ཆོས་རྒྱུགས་ཡོད་ས། དཔེ་ཆ་སྟོན་པར་མི་འོང་ག། ཨེ་ཡ་ཡ་འོང་དོ་འོང་དོ། ཝའི་མི་ཚོ་ཤའུ་འདྲེ་མེན་ན། Silly question, man. མི་ཚོ་ཤའུ་ང་མེན་པར་ཁྱོད་འདྲེ་མེན་ན། གནམ་ཉིནམ་མི་ཚོ་མི་ཚོ་མེན་པོ། ཁྱོད་ཀྱིས་འདི་ག་དེ་སྦེ་སྨོ། ཏེ་ཨ་ཙི་དྲག་དྲག་དྲག་སྦེ་འབད་ཡ། ཧེ་མ་ཡང་ངེའི་བཟའ་མི་ཁྱོད་ཀྱིས་ཁྱོད་འབག་སོ་སྟེ། ཨའི། བཟའམ་འདི་ང་ཁྱོད་ཅོ་ཅོ་མེན་ཟེར་མོ་ར་གིས་ནི་མ་གཏོགས་ངེའི་རྟིང་བདའ་སྟེ་འོང་མི། འོ་ལོ། ངེའི་ཕོ་རྒནམ་བཟོ་མེད་མི་གཉིས་ཀོ་གཅིག་ཁར་འཛོམས་སོ་ནི་བ་ཡ་ཏེ་ད་རུང་། ང་ནངས་ནངས་པ་ཨ་ལུ་གི་རྫོང་ཁ་གི་ཆོས་རྒྱུགས་ཀྱི་དོན་ལས་ཁྱིམ་ནང་ཨ་ལུ་ལུ་དཔེ་ཆ་སྟོན་མ་ཤོག་ཟེར་ཨམ་སྲུ་ལས་བཀའ་ལྷོད་དེ་ཐབ་ཚང་རི་རི་སྦེ་འགྱོ་ཡི་ག་ར། ཨ་ནཱ་མི་ཁམས་ལོག་སི་སི་ཅིག་འོང་སྟེ་འདྲོག་ས་ར་འོངམ་བཟུམ་སྦེ་ངེའི་བྱང་ཁོག་བརྡུང་ཐལ་ཤིག། ཝའི། བརྡུང་མི་འདི་ང་མེན་པར་ཁྱོད་ཨིན་ཟེར། མ་པ་ཁྱད་མི་འདུག། བཟའམ་གི་ཁ་དང་གདོང་བལྟ་སྟེ་བཞག་ད་གེ། ཏེ་ནུ་གཅུང་ག་དེ་སྦེ་སྨོ་ཏེ་ཁོ་རེ། ནངས་པ་ཨ་ལུ་གི་ཆོས་རྒྱུགས་མེདཔ་བཟུམ་སྦེ་ཨའིས་ཀྲིམ་ཅིག་ཟ་སྦེ་སྡོད་མི་སྨོ། ཏེ་ཨ་ལོ། རྫོང་ཁ་གི་ཆོས་རྒྱུགས་ནང་ཕེལ་ཐོན་འོང་མས་ཁྱོད་ར། མི་ཐོན་ཨང་ཀལ། ཕེལ་འདི་ག་དེ་སྦེ་ཨིན་རུང་མདང་ཞག་བར་མཚམས་ཀྱི་ཆོས་རྒྱུགས་ནང་འདི་ཨེ་ཌུ་ཀེར་སི་ཀིལ་གྱི་ཨེཔ་གི་བཀའ་དྲིན་ལས་རྫོང་ཁ་ནང་བརྒྱ་ཆ་ལས་90་བཏང་ནུག། ད་རུང་དུས་ཅི་སློབ་རིམ་དྲུག་པའི་གི་གཞུང་གི་ཆོས་རྒྱུགས་ནང་ལུ་བརྒྱ་ཆ་ལས་98.99བསྐྱེད་ནི་ཟེར་མས་འོང་། བརྒྱ་ཆ་ལས་100་བསྐྱེད་ད་པ་ཅིན་ཁརམ་ཕོག་འོང་ཟེར་སྨོ། ཝའི་ནུ་གཅུང་ཨེ་ཌུ་ཀེར་སི་ཀིལ་ཨེཔ་ཟེར་མི་འདི་གདོང་མ་དང་གཅིག་ཁར་ཟ་ནི་ཅིག་ཨིན་ན། ཨེ་ཌུ་ཀེར་སི་ཀིལ་ཟེར་མི་འདི་ རྫོང་ཁའི་ཤེས་ཡོན་ལྷབ་སྦྱང་འབད་སའི་ཡོངས་འབྲེལ་རིམ་ལུགས་ཅིག་ཨིན། རིམ་ལུགས་འདི་ཡང་སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱི་རྒྱབ་སྐྱོར་ཐོག་ལས་རིན་མེད་སྟོང་པ་སྦེ་ཕུལཝ་ཨིན། ནང་དོན་ཚུ་ཡང་ཆོས་རྒྱུགས་དང་འབྲེལ་བའི་ནང་དོན་ཚུ་ཡོདཔ་ཨིན། ཝའི་ཨམ་ཁོ་རེ། ཨ་ལུ་ལུ་རྫོང་ཁ་གི་དཔེ་ཆ་སྟོན་ནི་འདི་ཨེ་ཌུ་ཀེར་སི་ཀིལ་ཨེཔ་འདི་ཨིན་མས། ཏེ་ད་ལྟོ་ར་ཧིང་ཆུང་ནང་ལས་ཕོན་འདི་བཏོན་སྦེ་ཌའུན་ལོཌ་འབད་བྱིན་ད། ཏེ་དུས་ཅི་འབདན་ང་བཅས་གཉིས་ཀྱི་ཨ་ལུ་འདི་གིས་རྫོང་ཁ་ནང་ལས་བརྒྱ་ཆ་ལས་90་བཞག་བཞག་པའི་རྡོ་དང་བཙུགས་བཙུགས་པའི་ཤིང་རྩིག་པ་ནང་གི་མ་ར་ཨིན་མས། བསམ་གཏན་ལྟ་བཤལ་ལས་སྡེ་གིས་སྤྱི་ཟླ་10པའི་གི་སྤྱི་ཚེས་31ལས་སྤྱི་ཟླ་11པའི་སྤྱི་ཚེས་9ཚུན་མོན་རྟ་དབང་ལུ་གནས་སྐོར་འཁྱིད་ནི་ཟེར་ཨིནམ་ད་དེ་ནང་ལུ་བཟའ་འཐུང་དང་སྡོད་གནས་སྐྱེལ་འདྲེན་དེ་ལས་ལམ་སྟོན་པའི་ཞབས་ཏོག་ཚུ་ཕུལ་འོང་ཟེར་ཨིན་མས། བྱོན་འདོད་ཡོད་མི་ཚུ་གིས་27613287 དང་27950982ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རྟ་མགྲིན་དཔལ་འབྱོར་གཞན་ཕན་ལྟ་བཤལ་ལས་སྡེ་གིས་ནེ་པཱལ་ལུ་ཏི་རུ་དངུལ་ཀྲམ་65000་སྦེ་གནམ་གྲུ་ནང་ལུ་ནེ་པཱལ་གྱི་གནས་རྩ་ཆེན་ཚུ་ནང་ལུ་གནས་སྐོར་འཁྱིད་ནི་དང་སྤྱི་ཟླ་11པའི་སྤྱི་ཚེས་25ལས་སྤྱི་ཟླ་12པའི་སྤྱི་ཚེས་16ཚུན་དོ་རུང་ཉིན་གྲངས་21གི་རིང་ལུ་རྡོ་རྗེ་གདན་སངས་རྒྱས་ཀྱི་གནས་ཆེན་བརྒྱད་དང་མཚོ་པདྨ་མ་ཎི་ཀ་རན་ཚ་ཆུ་བྱ་རྒོད་ཕུང་པོ་རིའི་ཚ་ཆུ་ཚུ་བང་མ་འཁྱིད་ནི་ཟེར་ཨིན་མས། བྱོན་འདོད་ཡོད་མི་ཚུ་གིས་17601591ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ལས་ཉིན་གྲངས་18ཀྱི་རིང་རྒྱ་གར་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ཉིནམ་13གྱི་རིང་ནེ་པཱལ་གྱི་གནས་ཆེན་བྲག་ཕུག་མ་རུ་ཏི་ཀ་དང་མཆོད་རྟེན་བྱ་རུང་ཁ་ཤོར་ལུམ་བི་ནི་དང་སྟག་མོ་ལུས་སྦྱིན་དེ་ལས་གནས་གཞན་དང་གཞན་ལུ་ཡང་འཁྱིད་ནི་གི་ལས་རིམ་ཡོདཔ་ལས་བྱོན་ནི་ཐུགས་འདོད་ཡོད་མི་ཚུ་གིས་ག་དེ་མགྱོགས་མགྱོགས་ཐོ་བཀོད་མཛད་གནང་ཟེར་ཞུ་ནི་དང་ཁ་གསལ་གྱི་དོན་ལུ་17558396ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཤ་ཧུ་སི་ཊིལ་འདི་སུ་པྲིམ་ནང་ཆེན་གྱི་སུ་པར་སི་ཊོག་ཀིསཊ་ཨིན་པའི་ཁར་ISO ལས་ངོ་སྦྱོར་ཡོད་པའི་སྟེགས་ཁྲི་དང་པའུ་ཌར་ཀོ་ཊེཌ་ཨེན་ཊི་རསཊ་བང་སྒྲོམ་དེ་ལས་ཡིག་ཚང་དང་ཁྱིམ་ནང་གི་ནང་ཆས་བཟོ་སྐྲུན་འབད་མི་ཚོང་འབྲེལ་ཅིག་ཨིནམ་ལས་སྤུས་ཚད་ཅན་གྱི་ནང་ཆས་ཀྱི་རིགས་མཁོ་སྒྲུབ་འབད་ནི་གི་དོན་ལུ་རྒྱལ་སྒང་NS ལམ་ཁ་ལུ་ཡོད་པའི་ཤ་ཧུ་སི་ཊིལ་དང་གཅིག་ཁར་འབྲེལ་བ་འཐབ་གནང་། འབྲུག་རང་ལུགས་རྩེད་རིགས་ཚོགས་པ་གིས་གསལ་བསྒྲགས་འབད་མི་ནང་རང་ལུགས་མདའ་གཞུའི་ཐོག་འབྲུག་དབང་རྒྱལ་རྒྱལ་ཡོངས་མདའ་རྩེད་འགྲན་བསྡུར་འདི་ལྕང་གླིང་མི་ཐང་བ་ཅོ་ནང་ལུ་སྦེ་སྤྱི་ཟླ་11པའི་སྤྱི་ཚེས་4ལས་འགོ་འདྲེན་འཐབ་ནི་ཟེར་ཨིན་མས། སྤྲོ་བ་ཡོད་མི་སྡེ་ཚན་ཚུ་གིས་འཛུལ་འཐུས་དངུལ་ཀྲམ་55000དང་སྦྲགས་སྤྱི་ཟླ་10པའི་སྤྱི་ཚེས་31གི་ཉིནམ་ཆུ་ཚོད་1གི་ནང་འཁོད་ཐོ་བཀོད་འབད་དགོཔ་ད་རྩེད་འགྲན་རེའུ་མིག་འདི་ཐོ་བཀོད་ཀྱི་ཚེས་གྲངས་མཇུག་གི་ཉིནམ་ཆུ་ཚོད་2ལུ་འབྲུག་ཨོ་ལིམ་པིག་ཚོགས་པ་གི་ཞལ་འཛོམས་ཁང་མིག་ནང་ལུ་སྦེ་འགོ་འདྲེན་འཐབ་ནི་ཟེར་ཨིན་མས། དེ་འབདཝ་ལས་སྡེ་ཚན་ཚུ་གིས་རང་སོའི་རྩེད་འགྲན་པ་ཚུ་གི་མི་ཁུངས་ངོ་སྤྲོད་ལག་ཁྱེར་འདྲ་དང་མིང་ཐོ་དེ་ལས་སྡེ་ཚན་གྱི་མིང་ཚུ་བྱིན་ཏེ་བཅའ་མར་གཏོགས་གནང་ཟེར་ཨིནམ་ད་ད་རེས་ཀྱི་འགོ་འདྲེན་ནང་ལུ་མི་སྡེ་མཐུན་འབྲེལ་ཐོག་ལས་དོ་འགྲན་འབད་ཐབས་ལུ་རྩེད་འགྲན་པ་ཚུ་རྒེད་འོག་གཅིག་ནང་ལས་དགོ་ཟེར་ཨིན་མས། ཁ་གསལ་དང་ཐོ་བཀོད་ཀྱི་དོན་ལུ་7765511 དང་774620007 དེ་ལས་17682423དང་ཡང་ན་གློག་འཕྲིན་ཁ་བྱང་bigsabt@gmail.com ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སྟག་ཚང་དཔལ་ཕུག་ཟེར་ཡང་ཞུ་མི་སྤ་རོ་སྟག་ཚང་འདི་སྤ་རོ་རྫོང་ཁག་བཙན་ཏོ་རྒེད་འོག་དབུས་ཀྱི་རི་ནོར་བུ་བཟུམ་ཅིག་གི་བྱག་གུ་ག་ནི་བ་ཡ་མཚན་ཆེ་ཏོག་ཏོ་དང་གཟི་བརྗིད་ཆེ་ཏོག་ཏོ་སྦེ་ཆགས་ཏེ་ཡོདཔ་ཨིན། སྟག་ཚང་འདི་སྤ་རོ་རམ་ཐང་ཁ་ལས་མཇལཝ་ད་གཤིན་རྗེ་ཆོས་ཀྱི་རྒྱལ་པོའི་རྣམ་པ་དང་རྡོ་རྗེ་གྲོ་ལོད་ཀྱི་རྣམ་པ་སྦེ་ཡང་མཇལ་ཚུགས་དོ་ཡོདཔ་ཨིན། སྟག་ཚང་འདི་སྣུམ་འཁོར་ལམ་ལས་དུས་ཡུན་ཆུ་ཚོད་3དེ་ཅིག་རྐང་སྟོང་སྦེ་འགྱོཝ་ད་ལྷོད་ཚུགསཔ་ཨིན། ཨོ་རྒྱན་གུ་རུ་རིན་པོ་ཆེ་འབྲུག་ལུ་བྱོན་ཏེ་ས་གཞི་རི་ལུང་ག་ར་སྦས་ཡུལ་གྱི་གནས་ལུ་བྱིན་གྱིས་བརླབས་པའི་སྐབས་སྟག་ཚང་མིང་ཅན་13ཡོད་པའི་ནང་ལས་གཙོ་ཆེ་ཤོས་སྤ་རོ་སྟག་ཚང་སེང་གེ་བསམ་འགྲུབ་བྱག་ཕུག་ནང་བྱོན་ཏེ་ཁྲོ་རྒྱལ་གྲོ་ལོད་ཀྱི་སྐུ་རུ་བཞེངས་ཏེ་སྡེ་བརྒྱད་དྲེགས་པ་ཅན་ཚུ་དམ་ལུ་བཏགས། ཡོ་ག་གསུམ་དང་འབྲེལ་བའི་ཆོ་ག་ལེ་ཤ་ཅིག་ར་གཏེར་ལུ་སྦ་བཞག། དེ་མ་ཚད་ལོ་གསུམ་དང་ཟླཝ་གསུམ་དེ་ལས་བདུན་ཕྲག་གསུམ་དང་ཞག་གསུམ་སྒྲུབ་པ་གནང་བཞུགས་པ་གིས་མ་ཚད་ས་གནས་འདི་ཁར་གྱི་བཙན་བདུད་དགྲ་ཅན་འདི་དམ་ལུ་བཏགས་ཏེ་གནས་འདི་ཁར་གྱི་སྲུང་མ་སྦེ་བསྐོས་གནང་ནུག། ཏེ་ལོ་རྒྱུས་ཅིག་དང་འཁྲིལ་བ་ཅིན་ཨོ་རྒྱན་གུ་རུ་རིན་པོ་ཆེ་སྐུར་སྟོད་སེང་གེ་རྫོང་ལས་སྤ་རོ་སྟག་ཚང་ལུ་བྱོནམ་ད་མཁའ་འགྲོ་ཡེ་ཤེས་མཚོ་རྒྱལ་གྱིས་སྟག་མོ་ཅིག་ལུ་སྤྲུལ་ཏེ་ཨོ་རྒྱན་གུ་རུ་རིན་པོ་ཆེ་ད་རེས་ཡོད་པའི་ས་གནས་འདི་ཁར་གདན་དྲངས་ཡོདཔ་ལས་མིང་ཡང་སྟག་ཚང་ཟེར་དེ་ལས་བཏགས་ནུག། གནས་འདི་ནང་སྐྱབས་མགོན་ངག་དབང་རྣམ་རྒྱལ་གྱིས་གཙུག་ལག་ཁང་བཞེངས་ནི་ཐུགས་བཞེད་ཡོདཔ་ལས་ སྤྱི་ལོ་1692ལུ་སྡེ་སྲིད་བསྟན་འཛིན་རབ་རྒྱས་ཀྱིས་བླ་མའི་གི་ཐུགས་ཀྱི་དགོངས་བཞེད་དང་བསྟུན་གཙུག་ལག་ཁང་པདྨ་འོད་ཀྱི་ཞིང་ཁམས་བཟུམ་འདི་ང་བཅས་ར་སྙིགས་མ་ལྔའི་སྐྱེ་འགྲོ་ཡོངས་ཀྱི་ཕྱག་མཆོད་ཀྱི་རྟེན་ལུ་རྟེན་དང་བཅས་པ་སྦེ་གསར་བཞེངས་གནངམ་ལས་ད་ལྟོ་ང་བཅས་ར་ག་ར་གིས་མཇལ་ནི་ཡོདཔ་ཨིན། གནས་འདི་ཁར་ལྷ་ཁང་གཙོ་ཆེ་ཤོས་གསུམ་མཇལ་ནི་ཡོད་མི་འདི་ཡང་གུ་རུ་གསུང་བྱོན་མའི་ལྷ་ཁང་གུ་རུའི་སྒྲུབ་ཁང་དེ་ལས་ཨོ་རྒྱན་གུ་རུའི་སློབ་མ་རྗེ་འབངས་25འི་གྲས་ལས་གླང་ཆེན་དཔལ་གྱི་སེང་གེ་གི་སྐུ་གདུང་མཆོད་རྟེན་སྨོན་ལམ་ག་བཏབ་ཐུབ་ཟེར་མི་ཚུ་མཇལ་ནི་ཡོདཔ་ཨིན། ཏེ་གནས་འདི་ཁར་ལྷོད་པ་ཙམ་གྱིས་ངན་སོང་ལས་གྲོལ་ནི་ཨིནམ་མ་ཚད་གནས་འདི་ཁར་བསྟན་འཛིན་གྱི་སྐྱེས་བུ་དམ་པ་གླང་ཆེན་དཔལ་གྱི་སེང་གེ་དང་ཚེ་གཅིག་ལུས་གཅིག་ལུ་སངས་རྒྱས་མི་རྗེ་བཙུན་མི་ལ་དེ་བཟུམ་སྦེ་རྗེ་མཁན་ཁྲི་རབས་69པ་དགེ་བཤེས་དགེ་འདུན་རིན་ཆེན་དང་གཞན་དང་གཞན་གྲུབ་ཐོབ་ལེ་ཤ་ཅིག་གིས་གནས་འདི་ཁར་སྒྲུབ་པ་གནང་སྟེ་གྲུབ་པ་ཐོབ་ཡོད་པའི་ལོ་རྒྱུས་ཡོདཔ་ལས་བྱིན་རླབས་ཅན་ཅིག་དང་སྒྲུབ་པ་གནང་སའི་གནས་ཁྱད་དུ་འཕགས་པ་ཅིག་ཡང་ཨིན། རྒྱང་བསྒྲགས་འཕྲུལ་ཁང་འདི་ནང་ལས་ལོག་སྟེ་ར་ཚེ་དབང་གིས་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར་ཕྱི་རུ་ཆུ་ཚོད་7གྱི་གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་འདི་ཚུ་རིམ་པ་སྒྲིག་སྟེ་སྦེ་ཕུལ་གེ། འདི་ཚུ་གི་གྲས་ཁ་ལས་དང་པ་ར་གནས་ཚུལ་གཙོ་དོན། དགེ་ལེགས་ཕུག་འདི་བྱ་ངན་གྱི་ལཱ་དང་རྙོག་འཛིང་མེད་པའི་གི་མི་སྡེ་ཅིག་སྦེ་བཟོ་ནི་གི་དོན་ལུ་རྒྱལ་གཞུང་འབྲུག་གི་འགག་སྡེ་དང་འབྲེལ་བ་ཡོད་པའི་ལས་སྡེ་འདི་ཚུ་གིས་དགེ་ལེགས་ཕུག་དང་གསར་སྤང་གི་རྒེད་འོག་འདི་ཚུ་ནང་ལུ་གོ་བ་བརྡ་སྤྲོད་ཀྱི་ལས་རིམ་འདི་ཚུ་འགོ་འདྲེན་འཐབ་ནི་ཨིན་མས། ན་ཧིང་ལས་དུས་ཅི་ད་ལྟོ་ཚུན་ཚོད་ལུ་འགག་སྡེ་འབད་ས་ལུ་ཁང་གླ་དང་འབྲེལ་བའི་གི་མགུ་སྐོར་རྐྱབ་ཡོད་པའི་གི་གནད་དོན་ཁག་30དེ་ཅིག་ཐོ་བཀོད་འབད་ཡོདཔ་ཨིན་པས། ལྷོ་ཨེ་ཤི་ཡ་རྐང་རྩེད་ཚོགས་པའི་གི་ཨམ་སྲུ་གི་འགྲན་བསྡུར་ནང་ལུ་འབྲུག་གི་རྒྱལ་ཡོངས་ཨམ་སྲུ་གི་རྐང་རྩེད་སྡེ་ཚན་འདི་མཐའ་གཅིག་འོག་མའི་གི་ནང་ལུ་ལྷོད་ཡོདཔ་ཨིན་པས། ད་གནས་ཚུལ་འདི་ཚུ་ཁ་གསལ་ཏེ་སྦེ་ཞུ་གེ། མི་སྡེ་ནང་ལུ་བྱ་ངན་གྱི་ལཱ་དང་རྙོག་འཛིང་རྩ་མེད་བཏང་ནི་གི་དོན་ལུ་རྒྱལ་གཞུང་འབྲུག་གི་འགག་སྡེ་དང་པདྨ་ལྟེ་བ་དེ་ལས་ཨམ་སྲུའི་ཆ་བཞག་དང་ལྕོགས་གྲུབ་ཡར་རྒྱས་ལས་སྡེ་དང་རྒྱལ་ཡོངས་ཨམ་སྲུ་དང་ཨ་ལུ་གི་ལྷན་ཚོགས་ཀྱིས་མགྱོགས་པ་ར་དགེ་ལེགས་ཕུག་དང་གསར་སྤང་གི་རྒེད་འོག་འདི་ཚུ་ནང་ལུ་གོ་བ་བརྡ་སྤྲོད་ཀྱི་ལས་རིམ་འདི་ཚུ་འགོ་འདྲེན་འཐབ་ནི་ཨིན་མས། ཏེ་ལས་རིམ་འདི་གིས་བྱ་ངན་ཁྱབ་ཆེ་སུ་སྦེ་ཐོན་མི་དང་དེ་གི་ནང་ལས་རྙོག་འཛིང་དང་ནང་འཁོད་རྩུབ་སྤྱོད་དང་འབྲེལ་བའི་གི་བྱ་ངན་འདི་ཚུ་མར་ཕབ་འབད་ནི་གི་རྩིས་རྐྱབ་དོ་ཡོདཔ་ཨིན་པས། ཏེ་རྒྱལ་གཞུང་འབྲུག་གི་འགག་སྡེ་དང་འཁྲིལཝ་ད་ལུ་རྒྱལ་ཁབ་ནང་ལུ་ཁྲིམས་འགལ་གྱི་བྱ་ངན་མང་ཤོས་ར་རྡུང་རྫོབ་དང་ནང་འཁོད་རྩུབ་སྤྱོད་དེ་ལས་རྙོག་འཛིང་དང་ཨར་རྐུན་འདི་ཚུ་ཡོདཔ་སྦེ་བཤད་ཅི། ལས་རིམ་འདི་གི་སྐབས་ལུ་རྒྱལ་གཞུང་འབྲུག་གི་འགག་སྡེ་གིས་བྱ་ངན་བཀག་ནི་གི་སྐོར་ལས་གོ་བརྡ་སྤེལ་ནི་དང་ཨམ་སྲུའི་ཆ་བཞག་དང་ལྕོགས་གྲུབ་ཡར་རྒྱས་ལས་སྡེ་དང་རྒྱལ་ཡོངས་ཨམ་སྲུ་དང་ཨ་ལུའི་ལྷན་ཚོགས་ཀྱིས་ཁོང་གི་ཞབས་ཏོག་དང་རྒྱབ་སྐྱོར་ཚུ་གི་སྐོར་ལས་ཤོད་ནི་ཨིན་མས། ཏེ་ལས་རིམ་འདི་ལས་བརྟེན་དགེ་ལེགས་ཕུག་འདི་བྱ་ངན་དང་རྙོག་འཛིང་མེད་པའི་ལུང་ཕྱོགས་ཅིག་སྦེ་བཟོ་ནི་དཔག་བསམ་ཨིན་མས། ང་བཅས་མི་སེར་རེ་རེ་བཞིན་དུ་གི་འགན་ཁུར་ཅིག་ཡོད་པས། ང་བཅས་མི་སེར་རེ་རེ་བཞིན་དུ་གི་འགན་ཁུར་འདི་འབག་སྟེ་གི་སྦེ་ལཱ་འབད་དཔ་འདྲཝ་ཅིག་འབད་བ་ཅིན་སྟབས་མ་བདེཝ་ཐོན་དགོཔ་མིན་འདུག་ཟེར་མནོཝ་མས། ཁྲིམས་འགལ་དང་རྙོག་འཛིང་འདི་ང་བཅས་མི་སྡེ་གི་སྟབས་མ་བདེཝ་ཨིན། It's a social issue. Social issue འབདཝ་ད་ལུ་ང་བཅས་ཁྲིམས་སྲུང་འགག་པ་གི་འགན་ཁུར་རྐྱངམ་ཅིག་མེན། ང་བཅས་མི་སེར་རེ་རེ་བཞིན་དུ་གི་འགན་ཁུར་ཨིན། མི་སེར་རེ་རེ་བཞིན་དུ་གི་འགན་ཁུར་འབདཝ་ལས་བརྟེན་ཏེ་གི་སྦེ་མི་སེར་རེ་རེ་བཞིན་དུ་གི་འགན་ཁུར་འབག་སྟེ་གི་སྦེ་འབད་དཔ་འདྲཝ་ཅིག་འབད་བ་ཅིན་དེ་བཟུམ་དཀའ་ངལ་ཐོན་ར་མི་ཐོན་ཟེར་ཞུ་ནི། ད་རུང་ཁོ་གིས་སླབ་མིའི་ནང་རྒྱལ་ཁབ་ནང་ཁྲིམས་འགལ་གྱི་ལཱ་ཐོན་མི་གི་རྒྱུ་རྐྱེན་གཙོ་བོ་ར་ཆང་ལོངས་སྤྱོད་ནི་དང་ལཱ་གཡོག་མེད་མི་ཚུ་ལས་བརྟེན་ཨིནམ་སྦེ་བཤད་ཅི། ཏེ་རྒྱལ་གཞུང་འབྲུག་གི་འགག་སྡེ་གི་གནས་བསྡུ་དང་འཁྲིལཝ་ད་སྤྱི་ལོ་2021ལས་ད་ལྟོ་ཚུན་རྡུང་རྫོབ་ཀྱི་བྱ་ངན་2400ལྷགཔ་ཅིག་དང་ནང་འཁོད་རྩུབ་སྤྱོད་2002ལྷགཔ་ཅིག་ཐོན་ཡོདཔ་སྦེ་བཀོད་ནུག། དེ་དང་གཅིག་ཁར་རྙོག་འཛིང་ལོག་སྤྱོད་འབད་མི་4000ལྷགཔ་ཅིག་དང་ཨར་རྐུན་ཡོངས་བསྡོམས་2000མ་ལངམ་ཅིག་སྙན་ཞུ་འབད་ཡོདཔ་སྦེ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་སྒྲོལ་དཀར་གྱིས་གནས་ཚུལ་ཕུལཝ་ཨིན། ཐིམ་ཕུག་ལུ་ཁྱིམ་ལེགས་བཞུགས་མཁའ་གླ་ཉོ་སྲོལ་ཡོད་མི་འཚོལ་བའི་གི་སྐབས་ལུ་མི་ལ་ལུ་ཅིག་དམིགས་བསལ་གྱི་ཕེསི་བུཀ་བརྒྱུད་དེ་སྦེ་མགུ་སྐོར་ནང་ལུ་ཚུད་དོ་ཡོདཔ་ཨིན་པས། ཏེ་ན་ཧིང་ལས་དུས་ཅི་ད་ལྟོ་ཚུན་ཚོད་ལུ་འགག་སྡེ་འབད་ས་ལུ་དངུལ་ཀྲམ་འབུམ་བཞི་མ་ལངམ་ཅིག་གནས་པའི་གི་མཁའ་གླ་དང་འབྲེལ་བའི་གི་མགུ་སྐོར་རྐྱབ་མི་གི་གནད་དོན་ཁག་30་དེ་ཅིག་ཐོ་བཀོད་འབད་ཡོདཔ་ཨིན་པས། ཏེ་ད་རེས་ཐིམ་ཕུག་གི་ཁྲིམས་སྲུང་འགག་པ་གིས་ཁྱིམ་མཁའ་གླ་ཁར་བྱིན་ནི་ཟེར་མགུ་སྐོར་རྐྱབ་ཡོད་པའི་གི་དོགས་པ་ཡོད་མི་ཕོ་རྒནམ་དང་ནུ་གཅུང་སྤུན་ཆ་གཉིས་ཀྱིས་མི་10་ལྷགཔ་ཅིག་ལུ་མགུ་སྐོར་རྐྱབ་ཡོད་མི་གི་གནད་དོན་དེ་ཞིབ་དཔྱད་འབད་བའི་བསྒང་ར་ཡོདཔ་ཨིན་པས། སྐྱེས་ལོ་23་ལང་མི་ཕོ་རྒས་ཅིག་ཕེསི་བུཀ་ནང་ལུ་ཁང་མིག་གཉིས་ཡོད་མི་ཁྱིམ་ཅིག་ཁང་གླ་དངུལ་ཀྲམ་སྟོང་ཕྲག་10་སྦེ་ཅང་ཇི་ཇི་གི་ས་གོ་ནང་ཡོདཔ་སྦེ་ཐོབ་ཅི་ཟེར་མནོ་སེམས་དགའ་ཡི་ཟེར་ཨིན་མས། ཨེག་སའིཊ་མེནཊ་ཐོན་སྦེ་ཨ་ནི་ང་སྡོད་དགོ་པས་སླབ་སྦེ་དེ་ལས་ང་ཅེཊ་འབད་བ་ལགས། ཅེཊ་འབདཝ་ད་ལུ་དེ་ལས་ཁོང་གིས་སླབ་དེས་ང་ལུ་ད་ལྟོ་ཁོང་ནཱ་དགེ་ལེགས་ཕུག་ཡོད་ཟེར། ནཱ་ཅང་ཇི་ཇི་མིན་འདུག་པ་ལགས། ཁོང་དགེ་ལེགས་ཕུག་ཡོད། ཏེ་ཉིནམ་གཉིས་ཀྱི་རྒྱབ་ལས་ཡར་ལོག་སྟེ་ར་ཅང་ཇི་ཇི་འོང་ཟེར། ཏེ་ཅང་ཇི་ཇི་ག་ཅི་ལོ་ཁོང་འབད་ས་ད་རུང་ཁྱིམ་འཚོལ་མི་ལེ་ཤ་ར་འོང་སྟེ་ཨ་ནི་འབདཝ་ད་ལུ་སི་ཀུ་རི་ཊི་ཌི་པོ་ཟིཊ་ཅིག་བཙུགས་པ་ཅིན་ཟེར། སི་ཀུ་རི་ཊི་ཌི་པོ་ཟིཊ་བཙུགས་པ་ཅིན་ང་བཅས་ཀོན་ཕོམ་འབད་བཞག་ནི། ཏེ་སི་ཀུ་རི་ཊི་ཌི་པོ་ཟིཊ་ག་གིས་ཧེ་མ་བཙུགས་མི་འདི་ལུ་ཏེ་ད་ཨ་ནི་ལུ་ང་བཅས་ཀྱིས་ཁྱིམ་ཀོན་ཕོམ་འབད་བཞག་ནི་ཟེར་སླབ་སྦེ་སི་ཀུ་རི་ཊི་ཌི་པོ་ཟིཊ་2་མནཐསི་གི་བཙུགས་ཟེར་སླབ་དེས་པ་ལགས། ད་རུང་ཁོ་གིས་སླབ་མི་ནང་ཟླཝ་གཅིག་གི་ཁྱིམ་གྱི་ཉེན་སྲུང་གི་འཐུས་དངུལ་ཀྲམ་སྟོང་ཕྲག་བརྒྱད་སྤྲོད་ཡི་ཟེར་ཨིནམ་ད་དངུལ་ཀྲམ་ལྷག་ལུས་འདི་མི་སྡེ་བརྡ་བརྒྱུད་ནང་གསལ་བསྒྲགས་འབད་མི་མི་ངོམ་འདི་ཐིམ་ཕུག་ལྷོདཔ་ད་སྤྲོད་ནི་སྦེ་བཞག་ཡི་ཟེར་ཨིན་མས། ཨིན་རུང་མི་ངོམ་འདི་ཐིམ་ཕུག་ལུ་ལྷོད་ནི་སྦེ་ཁོ་གིས་མི་ངོམ་འདི་ལུ་ཚར་ལེ་ཤ་ཅིག་ར་བརྒྱུད་འཕྲིན་བཏང་ཡི་རུང་ཐུག་མ་བཏུབ་ཟེར་བཤད་ཅི། ཨིན་རུང་མི་ངོམ་འདི་གིས་ཡིག་ཐོག་ནང་བརྡ་འཕྲིན་བཏང་དེས་ཟེར་ཨིནམ་ད་དེའི་སྒང་ལས་ཁོ་གི་སྐྱེས་ལོ་54་ལང་མི་ཕོ་རྒས་འདི་དང་ཁོ་གི་ནུ་གཅུང་འདི་གིས་འཇིགས་སྐུལ་ནང་ཚུད་ཡོདཔ་སྦེ་ཧ་གོ་ཡི་ཟེར་ཨིན་མས། ཁོང་གཉིས་འདུག། ཨ་གཉིསཔོ་འདི་གིས་ནུ་གཅུང་འདི་གིས་སྦེ་གནས་སྐབས་སྟོན་ན་འདི་སྦེ་ཨེ་ཀའུནཊ་ནམ་བར་འདི་ག་ར་ཨ་ཅོ་གིས་མས། ཨ་ཅོ་གིས་འདི་ག་ནི་ཡང་མི་ཤེས་པས། ཨ་ཅོ་གིས་འདི་ཡང་དཔེ་ཆ་ཡང་མི་ཤེས་པས། ཅེཊ་ཡང་འབད་མི་ཤེས་པས། ག་ཅི་འབད་མི་ཤེས། ཀོལ་ནང་རྐྱངམ་ཅིག་ལོག་སླབ་ཤེས་པས་ལགས། ད་རུང་ཁོ་གིས་སླབ་མི་ནང་མགུ་སྐོར་རྐྱབ་མི་གཉིསཔོ་འདི་གིས་བརྒྱུད་འཕྲིན་དང་མི་སྡེ་བརྡ་བརྒྱུད་ནང་འབྲེལ་བ་འཐབ་མ་བཏུབ་སྦེ་བཟོ་ནུག་ཟེར་བཤད་ཅི། དེ་ལས་ཁོ་གིས་མི་ངོམ་གཉིསཔོ་འདི་གི་སྤུན་ཆ་དང་ཆ་རོགས་ཚུ་ལས་ལོ་རྒྱུས་སླབ་པའི་སྐབས་མགུ་སྐོར་རྐྱབ་མི་མི་ངོམ་གཉིསཔོ་འདི་ཟླཝ་དྲུག་དེ་ཅིག་གི་ཧེ་མ་ལས་ཐིམ་ཕུག་ལས་འགྱོ་སྟེ་ད་རེས་ཕུན་ཚོགས་གླིང་ལུ་སྡོད་དོ་ཡོདཔ་སྦེ་བདའ་བཟུང་ཡི་ཟེར་ཨིན་མས། ད་རུང་ཁོ་གིས་ཕོ་རྒནམ་འདི་ལུ་ཁྱིམ་གྱི་ཉེན་སྲུང་གི་འཐུས་ཕྱེད་ཀ་ཅིག་ལོག་ཁོ་གི་རྩིས་ཁྲ་ནང་བཙུགས་དགོ་པས་སླབ་རུང་ཁོ་ལས་ཏི་རུ་མ་ཐོབ་ཟེར་ཉན་མ་བཏུབ་ཟེར་ཨིན་མས། དེ་ལས་ང་ལུ་ཅེཊ་འོང་མི་ལེ་ཤ་ཨིན་ལགས། ཁྱོད་སི་ཀེམ་འབད་བོ་ཟེར། ང་ཡང་ན་སི་ཀེམ་འགྱོ་དོ་ཡོད་ཟེར། བསམ་རྫོང་ཁ་ལས་འོང་དེ་ལས་ཅེཊ། ཏེ་ཁོང་བསམ་རྫོང་ཁ་ནས་སེམ་པར་སོན་གྱིས་ཁོང་ལུ་མི་13་དེ་ཅིག་སི་ཀེམ་འབད་ནུག་པ་ལགས། མ་ཁོང་གིས་མོ་གིས་སླབ་དོ་བཟུམ་འབད་བ་ཅིན། དེ་ལས་ཅོག་ར་གཅིག་སྦེ་ནཱ་ཐིམ་ཕུག་ལས་ཅེཊ་འོང་དེ་ལས་ཁྱོད་སི་ཀེམ་འབད་བོ་ཟེར། ང་ཡང་ན་སི་ཀེམ་འབད་ཡི་ཟེར། ཏེ་མགུ་སྐོར་རྐྱབ་མི་ནང་དོགས་པ་ཡོད་མི་ཕོ་རྒནམ་འདི་གིས་བསམ་གྲུབ་ལྗོངས་མཁར་ལུ་ཡང་མགུ་སྐོར་རྐྱབ་སྟེ་ཡོདཔ་སྦེ་ཁྲིམས་སྲུང་འགག་པ་ལུ་སྙན་ཞུ་ཕུལ་ཡོདཔ་ལས་ཁོ་ལུ་སྟབས་མ་བདེཝ་ཡོད་མི་འདི་ཁྲིམས་སྲུང་འགག་པ་ལུ་སྙན་ཞུ་མ་འབད་ཟེར་བཤད་ཅི། དེ་བཟུམ་སྦེ་ཟླཝ་དག་པ་ཅིག་གི་ཧེ་མ་དོགས་པ་ཡོད་པའི་མི་ངོམ་གཉིསཔོ་གིས་སྐྱེས་ལོ་22་ལང་མི་ཨམ་སྲུ་ཅིག་ལུ་ཡང་མགུ་སྐོར་རྐྱབ་ཡོདཔ་ཨིན་མས། Buying and selling का उ त्यो थुप्पो छ हामीहरू के पेज का। ང་གིས་འབྱུང་བཞི་ནང་ལུ་ཁང་མིག་གཉིས་འབད་མི་ཁྱིམ་ཅིག་ཁང་གླ་ཁར་ཡོད་པའི་སྐོར་ལས་མི་སྡེ་བརྡ་བརྒྱུད་ནང་མཐོང་བའི་ཤུལ་ཝཊསི་ཨེཔ་ནང་མི་ངོམ་འདི་དང་འབྲེལ་བ་འཐབ་ཅི། དེ་ཁར་མི་ངོམ་འདི་གིས་ཁོ་ད་ལྟོ་ཐིམ་ཕུག་ལུ་མེད་ཟེར་སླབ་སྟེ། དེ་ལས་ཁོ་གིས་མི་ལེ་ཤ་ཅིག་གིས་ཁྱིམ་དགོ་པས་སླབ་མི་ཐོན་དོ་ཡོདཔ་ལས་ང་ལུ་ཁྱིམ་འདི་ལེན་ཟེར་སླབ་སྟེ། Awa dak pek thani book awa gla shu. མོ་གིས་ཟླཝ་གཅིག་གི་ཁྱིམ་གྱི་ཁང་གླ་ཁྱིམ་གྱི་ཉེན་སྲུང་གི་འཐུས་སྦེ་སྤྲོད་དེ་དངུལ་ལྷག་ལུས་འདི་མི་ངོམ་འདི་ཐིམ་ཕུག་ལུ་ལྷོདཔ་ད་སྤྲོད་ནི་སྦེ་སླབ་ཅི་ཟེར་ཨིན་མས། དེ་ལས་ཡུདཔ་ཅིག་ལས་མོ་གིས་མི་ངོམ་འདི་ལུ་བརྒྱུད་འཕྲིན་ག་དེ་སྦེ་བཏང་རུང་ཐུག་མ་བཏུབ་མ་ཚད་ཡིག་ཐོག་ལུ་ཡི་གུ་བཏང་མི་དང་བློ་སླབ་བཞག་མི་ཚུ་དེ་ཅིག་ར་བལྟ་མི་བཏུབ་པས་ཟེར་བཤད་ཅི། ད་རུང་མོ་གིས་སླབ་མི་ནང་མི་ངོམ་འདི་གིས་ངོ་སྤྲོད་ལག་ཁྱེར་འདྲ་པར་དང་གཅིག་ཁར་ཁྱིམ་ཁང་གླ་ཁར་སྡོད་ནི་གི་ཡིག་ཆ་ཚུ་བཏང་ཡོདཔ་ལས་མགུ་སྐོར་རྐྱབ་འོང་མནོ་བའི་དོགས་པ་ར་མ་ཆགས་ཟེར་ཨིན་མས། ཨེཌ་ཝཱནསི་གི་ཐད་ཁར་ལྷོདཔ་ད་དེ་ནང་དོགས་དགོཔ་མེད་ལགས། ད་ལྟོ་ཟླཝ་གཅིག་གི་ཨེཌ་ཝཱནསི་འདི་སྤྲོད་ཞིནམ་ལས་ཁྱིམ་འདི་ལགས་མ་དགའཝ་འདྲཝ་ཅིག་འབད་བ་ཅིན་ཏེ་ང་བཅས་ཀྱིས་རི་ཕཱནཌ་ཨིན་ལགས། དེ་ལས་ཁྱིམ་འདི་ཏེ་མི་ཁར་ཚུདཔ་འདྲཝ་ཅིག་འབད་བ་ཅིན་ཏེ་ང་བཅས་ཀྱིས་ཏེ་ད་ལྟོ་ནཱ་མེ་རམ་བུ་འདི་ཚུ་ནང་ལས་ང་གིས་ཌི་ཊེལ་འདི་ཚུ་ལགས་ནེམ་སྦེ་ཨ་ནི་རེནཊལ་ཨེག་རི་མེནཊ་ཏེ་ཕོརམ་ནང་ལུ་ང་བཅས་ཀྱིས་ཨ་ཐོ་བཀོད་འབད་འོང་། ཏེ་ཌེཊ་15་གི་ཚེས་ལགས་འོངམ་ད་ལུ་ཏེ་དགའཝ་འདྲཝ་ཅིག་འབད་བ་ཅིན་ཏེ་ཟླཝ་གཉིས་ཀྱི་སི་ཀུ་རི་ཊི་ཨེཌ་ཝཱནསི་འདི་སྤྲོད་དགོ་ལགས། ཏེ་མ་དགའ་བ་ཅིན་ང་བཅས་ཀྱིས་རི་ཕཱནཌ་འབད་བཅུག་ལགས། ཨན་ཊིལ་ཨན་ལེསི་ཨེག་རི་མེནཊ་ནང་ལུ་སའིན་མ་འབད་ཚུན་ཚོད་ལགས། ཏེ་ཨམ་སྲུ་འདི་གིས་འགོ་དང་པ་ཚར་གཅིག་ཁྲིམས་སྲུང་ཡིག་ཚང་ནང་འགྱོ་ཡི་རུང་ཤུལ་ལས་བཀོ་བཞག་ཡི་ཟེར་ཨིན་མས། ང་གིས་ཁྲིམས་སྲུང་འགག་པ་ལུ་སྙན་ཞུ་འབད་ཡི། དེ་སྒང་ཁྲིམས་སྲུང་གི་ཧོངས་ལས་མི་ངོམ་འདི་གི་རྩིས་ཁྲ་ནང་ལས་ཏི་རུ་བཏོན་མ་བཏུབ་པས་བཟོ་གེ་ཟེར་སླབ་སྟེ། ཨིན་རུང་ང་གིས་བལྟ་བ་ཅིན་ཁོ་གིས་ཏི་རུ་ཚུ་ཧེ་མ་བཏོན་བཏོནམ་འོང་ཟེར་མནོ་ཡི། ད་ ད་རུང་ཁྲིམས་སྲུང་གི་ཧོངས་ལས་ང་ལུ་གནད་དོན་འདི་གི་ཐད་ཁར་སྙན་ཞུ་འབད་གེ་ཟེར་སླབ་རུང་མི་ངོམ་འདི་བཟུང་མི་ཚུགས་ནི་མས། ད་རུང་མོ་གིས་མགུ་སྐོར་རྐྱབ་མི་ནང་དོགས་པ་ཡོད་མི་མི་ངོམ་འདི་མང་ཤོས་ཅིག་ས་མཚམས་ཕྱི་ཁར་བྱ་སྒོང་ལུ་སྡོད་དོ་ཡོདཔ་སྦེ་ཧ་གོ་ནུག། དེ་དང་གཅིག་ཁར་ཁྲིམས་སྲུང་འགག་པ་གིས་ཡང་གནད་དོན་འདི་ཚུ་གུ་ཞིབ་དཔྱད་ཚུ་འབད་དོ་ཡོདཔ་སྦེ་ཨིན་མས། ན་ཧིང་ལས་དུས་ཅི་ད་ལྟོ་ཚུན་ཚོད་འགག་སྡེ་འབད་སར་རྒྱུན་ཤོག་ཐོབ་ནུག་ཟེར་སླབ་སྟེ་འཇིགས་སྐུལ་རྐྱབ་མི་གི་གནད་དོན་10དང་མ་རྩ་བཙུགས་པ་ཅིན་འོང་འབབ་ལོག་ལྟབ་སྦེ་ཐོབ་ཟེར་འཇིགས་སྐུལ་རྐྱབ་མི་གི་གནད་དོན་26། དེ་ལས་བིཊ་ཀོའིན་དང་ཀྲིབ་ཊོ་གི་ཏི་རུ་ཚོང་འབྲེལ་དང་འབྲེལ་བའི་གནད་དོན་བརྒྱད་དང་ཨོསི་ཊེ་ལི་ཡ་གི་ཌོ་ལར་ཚོང་སྒྱུར་དང་འབྲེལ་བའི་གནད་དོན་30ཐོ་བཀོད་འབད་ནུག། དེ་གུ་ཡོངས་འབྲེལ་ནང་སྦེ་ཉོ་ཚོང་རྐྱབ་མི་དང་མི་གཞན་གྱི་ངོ་སྤྲོད་ཚུ་ལག་ལེན་འཐབ་སྟེ་མི་སོ་སོ་ལུ་མགུ་སྐོར་རྐྱབ་ཡོད་མི་དེ་ལས་རྩིས་ཁྲ་ནང་གསང་འཛུལ་འབད་མི་དང་འབྲེལ་བའི་གནད་དོན་དག་པ་ཅིག་ཡང་ཐོ་བཀོད་འབད་ཡོདཔ་ཨིན་མས། ཏེ་མགུ་སྐོར་རྐྱབ་ཡོད་མི་གི་བྱ་ངན་ཚུ་ནང་དངུལ་ཀྲམ་ས་ཡ་18ལྷགཔ་ཅིག་ཐོན་དོ་ཡོདཔ་ད་དེའི་ནང་ལས་འགག་སྡེ་གིས་ད་ལྟོ་ཚུན་ཚོད་དངུལ་ཀྲམ་ས་ཡ་8ལྷགཔ་ཅིག་ལོག་ཐོབ་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་སྒྲོལ་དཀར་གྱིས་སྙན་ཞུ་ཕུལཝ་ཨིན། རྒྱལ་སྤྱི་གོང་འཕེལ་མ་དངུལ་ཟེར་མི་གི་ལས་སྡེ་གིས་འབྲུག་ལུ་གློག་མེ་ལས་འགུལ་ཡར་དྲག་གཏང་ནི་གི་དོན་ལས་སྐྱིན་འགྲུལ་ཡུ་ཨེསི་ཌོ་ལར་ས་ཡ་50བྱིན་ཡོདཔ་ཨིན་པས། ཏེ་མ་དངུལ་དེ་ཤར་ཕྱོགས་ལུ་མེ་ག་ཝཊ་45འབད་མི་གི་གམ་རི་ཆུ་གློག་མེ་ལས་འགུལ་དང་ནུབ་ཕྱོགས་ཁ་ཐུག་ལུ་འབད་བ་ཅིན་མེ་ག་ཝཊ་25འབད་མི་གི་བོད་སྒང་ནང་གློག་མེ་ལས་འགུལ་ཆུང་བ་གཉིས་རྐྱབ་ནི་གི་དོན་ལས་ལག་ལེན་འཐབ་ནི་སྦེ་འདུག། ཏེ་དེ་དང་གཅིག་ཁར་ལུ་ལས་འགུལ་འདི་གཉིས་ལུ་བརྟེན་ཏེ་སྦེ་བཀྲ་ཤིས་སྒང་དང་ཐིམ་ཕུག་རྫོང་ཁག་བརྩིས་ཏེ་སྦེ་ལུང་ཕྱོགས་ཁག་གི་མི་སྡེ་དེ་ཚུ་ནང་ལུ་ཁྱིམ་གུང་པ་སྟོང་ཕྲག་50དེ་ཅིག་ལུ་གློག་མེ་བརྟན་ཏོག་ཏོ་སྦེ་ཐོབ་ནི་ནང་ལུ་ཕན་ཐོགས་ནི་ཨིན་མས། ཏེ་ཨོ་པེག་མ་དངུལ་གྱི་འོང་འབབ་ཉུང་སུ་དང་བར་མ་འབད་མི་གི་རྒྱལ་ཁབ་དེ་ཚུ་ནང་ལུ་དཔལ་འབྱོར་དང་མི་སྡེ་གོང་འཕེལ་གཏང་ནི་གི་དོན་ལས་གོང་འཕེལ་འགྱོ་བའི་བསྒང་ཡོད་མི་གི་རྒྱལ་ཁབ་དེ་ཚུ་དང་རྒྱལ་སྤྱི་གོང་འཕེལ་གྱི་མི་སྡེ་དེ་ཚུ་དང་གཅིག་ཁར་ལུ་མཉམ་འབྲེལ་འབདཝ་ཨིན་མས། མི་རློབས་གཞིར་བཞག་གི་ཀེན་སར་ཐོ་བཀོད་དང་འཁྲིལ་བ་ཅིན་རྒྱལ་ཁབ་ནང་ལུ་ཨོམ་གྱི་ཀེན་སར་ཐོབ་མི་མཐོ་ཤོས་ར་བསམ་རྩེ་རྫོང་ཁག་ནང་ལུ་ཡོདཔ་ཨིན་པས། ཏེ་དེ་སྤྱི་ལོ་2019ལས་22ཚུན་ཨོམ་གྱི་ཀེན་སར་ཐོབ་མི་25དེ་ཅིག་ཐོ་བཀོད་འབད་དེ་འབད་འདུག། ཏེ་ཀེན་སར་ཐོབ་མི་གི་གྱངས་ཁ་ཡར་སེང་འགྱོ་དོ་ཡོདཔ་ལས་འབྲུག་ཀེན་སར་བཞེས་ཚོགས་ཀྱིས་གསོ་བའི་ལྷན་ཁག་དང་བསམ་རྩེ་རྫོང་ཁག་བདག་སྐྱོང་དང་གཅིག་ཁར་ལུ་འཕྲལ་ཁམས་ཅིག་ཁར་ལུ་བསམ་རྩེ་ལུ་ཨོམ་གྱི་ཀེན་སར་གྱི་ཟླཝ་སྦེ་བརྩི་སྲུང་འབད་དེ་སྦེ་ནད་གཞི་དེ་གི་སྐོར་ལས་གོ་བ་བརྡ་སྤྲོད་དེ་ཚུ་སྤེལ་ཡོདཔ་ཨིན་པས། མི་རློབས་གཞིར་བཞག་གི་ཀེན་སར་ཐོ་བཀོད་དང་འཁྲིལ་བ་ཅིན་ལོ་བཞི་ནང་ལུ་རྒྱལ་ཁབ་ནང་ཨོམ་གྱི་ཀེན་སར་ཐོབ་མི་143སྙན་ཞུ་འབད་ནུག། ད་རུང་ཐོ་བཀོད་དང་འཁྲིལཝ་ད་གསར་སྤང་དང་བཀྲ་ཤིས་སྒང་དེ་ལས་རྩི་རང་རྫོང་ཁག་རེ་ནང་ཀེན་སར་ཐོབ་མི་10ལས་ལྷག་སྟེ་སྙན་ཞུ་འབད་ཡོདཔ་ཨིན་མས། དེ་དང་གཅིག་ཁར་ན་ཧིང་ལོ་གཅིག་ནང་ལུ་རྒྱལ་ཁབ་ནང་ཨོམ་གྱི་ཀེན་སར་ཐོབ་མི་52སྙན་ཞུ་འབད་ས་ལས་11འདི་བསམ་རྩེ་རྫོང་ཁག་ལས་ཨིན་མས། ཏེ་མི་རློབས་གཞིར་བཞག་གི་ཀེན་སར་ཐོ་བཀོད་སྡེ་ཚན་འདི་ཡང་འབྲུག་ཀེན་སར་བཞེས་ཚོགས་ཀྱིས་ཀེན་སར་གྱི་ནདཔ་ཚུ་གི་ཐོ་བཀོད་བཞག་ནིའི་དོན་ལུ་འགོ་བཙུགས་ནུག། ད་རེས་སྡེ་ཚན་འདི་ཐིམ་ཕུག་རྒྱལ་ཡོངས་གཙོ་བསྟེན་སྨན་ཁང་ནང་ལས་མོ་ནད་མཁས་མཆོག་དྲུང་འཚོ་ཨོ་རྒྱན་མཚོ་མོ་གིས་འགོ་ཁྲིད་འབད་དེ་ཡོདཔ་ད་གོ་བརྡའི་ལས་རིམ་ཚུ་ཡང་མོ་གིས་འགོ་འདྲེན་འཐབ་དོ་ཡོདཔ་ཨིན་མས། ཏེ་དྲུང་འཚོ་ཨོ་རྒྱན་མཚོ་མོ་གིས་སླབ་མི་ནང་ལོ་ལྟར་བཞིན་དུ་བསམ་རྩེ་ལས་ཨོམ་གྱི་ཀེན་སར་ཐོབ་མི་དྲུག་དང་བདུན་དེ་ཅིག་མ་ཆད་པར་ཐོན་མི་འདི་རྫོང་ཁག་ཚུ་གི་གྲས་ལས་གྱངས་ཁ་མཐོ་ཤོས་ཅིག་ཨིན་ཟེར་བཤད་ཅི། 25དེ་ཅིག་ནཱ་བསམ་རྩེ་ལས་མས། ཏེ་གཞན་རྫོང་ཁག་ནང་ལས་20ལྷག་སྟེ་ག་ལུ་ཡང་མིན་ནུག་པ། དེ་འབདཝ་ད་གསར་སྤང་རྩི་རང་དར་དཀར་ན་ཨ་ནི་ཚུ་ཆུ་ཁ་འདི་ཚུ་ལུ་ཡང་ཏེ་ཨ་ཙི་མངམ་འདུག་ལགས། ཨ་ནི་སྦེ་བལྟཝ་ད་རྫོང་ཁག་བལྟཝ་ད་ལགས། ཏེ་ཨོམ་གྱི་ཀེན་སར་ཐོབ་མི་མང་ཤོས་ཅིག་ལྷོ་ཕྱོགས་རྫོང་ཁག་ཚུ་ནང་ལས་ཐོན་མི་འདི་གནད་དོན་ག་ཅི་ལུ་བརྟེན་ཏེ་ཨིན་ན་གསལ་རི་རི་ཅིག་མ་ཤེས་རུང་ཁོང་གི་ཁ་ཐུག་ལས་བརྩོན་ཤུགས་བསྐྱེད་དོ་ཡོདཔ་སྦེ་བཤད་ཅི། ཏེ་རྒྱལ་ཁབ་ཡར་རྒྱས་འགྱོཝ་ད་ཏེ་ཨོམ་གྱི་ཀེན་སར་མངམ་མངམ་ཐོན་མི་ལགས། དེ་ལས་གཅིག་འདི་ང་བཅས་ར་ལུས་སྦྱོང་མ་འབད་ཏེ་དྭངས་ཁྲག་ཆེ་ཤོས་ལས་ཉམས་བཏང་། དེ་ལས་ཤ་དམརཔོ་འདི་ཚུ་དང་མངམ་བཟའ། དེ་ལས་ཆང་ཨ་ནི་ཚུ་གིས་ཐོན་མི་ལགས། དེ་འབདཝ་ད་རོགས་ནཱ་བསམ་རྩེ་གི་མི་འདི་ཚུ་གིས་འདི་རོགས་ཨ་ནི་འདི་ཚུ་ག་ཅི་སྦེ་ཨོམ་གྱི་ཀེན་སར་ནཱ་མངམ་ཐོན་མི་ག་འདི་ང་བཅས་ད་ལྟོ་མ་བལྟ་ལགས། ཏེ་གོ་བརྡའི་ལས་རིམ་འདི་གི་སྐབས་ལུ་ཨོམ་གྱི་ཀེན་སར་འདི་ལྷག་སུ་ཅིག་སྦེ་བདའ་ཟུན་པ་ཅིན་སྨན་བཅོས་འབད་ཚུགས་པའི་ནད་གཞི་ཅིག་ཨིནམ་སྦེ་སླབ་དོ་ཡོདཔ་ཨིན་མས། དེ་དང་གཅིག་ཁར་འབྲུག་ཀེན་སར་བཞེས་ཚོགས་ཀྱིས་སླབ་མི་ནང་སྤྱི་ལོ་2021ལས་ད་ལྟོ་ཚུན་ཨོམ་གྱི་ཀེན་སར་ལུ་བརྟེན་མི་44ལུ་ཤི་རྐྱེན་བྱུང་ཡོད་རུང་ན་ཧིང་ཤི་རྐྱེན་བྱུང་མི་དྲུག་ལས་བརྒལ་མེདཔ་ལས་གྱངས་ཁ་འདི་མར་ཕབ་སོང་ཡི་ཟེར་ཨིན་མས། ཏེ་གོ་བརྡའི་ལས་རིམ་འདི་འཕྲལ་ཁམས་ཅིག་ཁར་སྤ་རོ་དང་སྤུ་ན་ཁ་ལུ་ཡང་འགོ་འདྲེན་འཐབ་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་རྩེ་ལས་པ་སངས་རྡོ་རྗེ་གི་སྙན་ཞུ་འདི་ཕུརབ་རྡོ་རྗེ་གིས་བསྡུ་ལེན་འབདཝ་ཨིན། ལྷོ་ཨེ་ཤི་ཡ་རྐང་རྩེད་ཚོགས་པའི་གི་ཨམ་སྲུ་གི་འགྲན་བསྡུར་ནང་ལུ་འབྲུག་གི་རྒྱལ་ཡོངས་ཨམ་སྲུ་གི་རྐང་རྩེད་སྡེ་ཚན་གྱིས་ཏེ་མཐའ་གཅིག་འོག་མའི་གི་ནང་ལུ་ལྷོད་ཡོདཔ་ཨིན་པས། ཏེ་དེ་ད་རེས་འབྲུག་པའི་སྡེ་ཚན་གྱིས་གོལ་13བཙུགས་ཏེ་སྦེ་མཱལ་དིབས་ཀྱི་སྡེ་ཚན་ལས་རྒྱལ་ཡོདཔ་ད་མཱལ་དིབས་ཀྱི་སྡེ་ཚན་གྱིས་གོལ་གཅིག་བཙུགས་མ་ཚུགསཔ་ཨིན་མས། That was Rather wasteful, but still there is a chance. Another shot put in, and that's the very first goal. ད་རེས་ཀྱི་རྩེད་འགྲན་ནང་བར་མཚམས་མ་ལེན་པའི་ཧེ་མ་འབྲུག་པའི་སྡེ་ཚན་གྱིས་གོལ་དྲུག་བཙུགས་ཡོདཔ་ད་བར་མཚམས་ཀྱི་ཤུལ་ལས་གོལ་བདུན་འབདཝ་ད་བསྡོམས་ཀྱིས་གོལ་13བཙུགས་ཡོདཔ་ཨིན། And that is another cross and another shot. That is the hat-trick. རྩེད་འགྲན་འདི་ནང་འབྲུག་པའི་རྐང་རྩེདཔ་བདེ་སྐྱིད་ལྷ་འཛོམས་ཀྱིས་གོལ་ལྔ་བཙུགས་ཡོདཔ་ལས་རྩེད་འགྲན་པ་དྲག་ཤོས་སྦེ་ཐོན་ནུག། མེཆ་གསུམ་ཆ་ར་ནང་ང་བཅས་པི་ལེ་ཡར་ཐོབ་ཅི་ལགས། ཨ་ནཱ་ལས་I got for the second time. ད་ང་བཅས་སེ་མི་ཕའི་ནལ་ལྷོད་ཅི་ལགས། ཨ་ནི་དེ་ལས་གནམ་མེད་ས་མེད་རྩ་འགེངས་ལགས། So I'm really happy with the result today. Obviously, the three points. ད་རེས་ཀྱི་གྲུབ་འབྲས་ལུ་ད་སེམས་དགའ་སྟེ་ཡོད། སྐུ་གསུམ་ཐོབ་མི་དང་བསྟུན་མཐའ་དཔྱད་འོག་མའི་ནང་ལྷོདཔ་ཐག་བཅད་ཨིན། དེ་འབདཝ་ལས་ཤུལ་མའི་རྩེད་འགྲན་གྱི་དོན་ལུ་གྲ་སྒྲིག་འབད་དགོཔ་ཨིན། ད་རེས་གོལ་བཙུགས་ཐངས་ལུ་བལྟ་སྟེ་ཡང་ངེས་ར་ཨིན། ཧེ་མ་འབྲུག་པའི་སྡེ་ཚན་གྱི་གོལ་མཐོ་ཤོས་ལྔ་སྦེ་ཨིན་མས། ད་རེས་13བཙུགས་ཡོདཔ་ལས་དེ་གི་འབྲུག་ལུ་ཨམ་སྲུའི་རྐང་རྩེད་ཡར་དྲག་འགྱོ་བའི་བརྡ་སྟོནམ་ཨིན། There's evidence of the development of women's football in Bhutan. མཐའ་དཔྱད་འོག་མའི་རྩེད་འགྲན་ཚུ་གཟའ་ཟླཝ་གི་ཚེ་རྩེད་ནི་ཨིནམ་ད་མཐའ་དཔྱད་འགྲན་བསྡུར་འདི་གཟའ་ཕུརཔ་གི་ཚེ་རྩེད་ནིའི་ལས་རིམ་འདུག། ད་རེས་ཀྱི་འགྲན་བསྡུར་ནང་རྒྱལ་ཁབ་བདུན་གྱི་སྡེ་ཚན་ཚུ་གིས་དོ་འགྲན་འབད་དོ་ཡོདཔ་ཨིན་མས། ཀརྨ་དབང་འདུས་ཀྱི་སྙན་ཞུ་འདི་ཕུརཔ་རྡོ་རྗེ་གིས་བསྡུ་ལེན་འབདཝ་ཨིན། Bhutan T20 International Quadrangular Series ཟེར་མི་གི་ཀིར་ཀེཊ་གི་འགྲན་བསྡུར་ནང་ལུ་ད་རེས་ཨང་གསུམ་པའི་གི་དོན་ལས་འབྲུག་པའི་སྡེ་ཚན་དང་ཨིན་ཌོ་ནེ་ཤི་ཡ་གི་སྡེ་ཚན་གཉིས་ཀྱི་བར་ན་ལུ་རྩེད་འགྲན་འབད་ཡི། ཏེ་དེ་སྒང་འབྲུག་པའི་སྡེ་ཚན་གྱིས་ཝི་ཀེཊ་གཅིག་གིས་སྦེ་རྒྱལ་ཏེ་སྦེ་འགྲན་བསྡུར་ནང་ལས་ཨང་གསུམ་པ་ཐོན་ཡོདཔ་ཨིན་པས། ཏེ་ནངས་པ་མཐའ་དཔྱད་འགྲན་བསྡུར་འདི་ཐའི་ལེནཌ་གི་སྡེ་ཚན་དང་མཱལ་དིབསི་གི་སྡེ་ཚན་གཉིས་ཀྱི་བར་ན་ལུ་རྩེད་ནི་གི་ལས་རིམ་འདུག། ཨིན་ཌོ་ནེ་ཤི་ཡ་གིས་ཊོསི་རྒྱལ་བའི་ཤུལ་མ་འབྲུག་པའི་སྡེ་ཚན་ལུ་བོ་ལིང་དང་པ་རྐྱབ་དགོ་པའི་སླབ་ཡོདཔ་ད་འབྲུག་པའི་བོ་ལར་ཟླ་བ་གིས་དུས་འཕྲལ་ལས་ཨོ་ཝར་དང་པའི་ནང་ཝི་ཀེཊ་གཉིས་དང་དེ་གི་ཏེ་ཤུལ་བདའ་སྟེ་ར་ཝི་ཀེཊ་གཅིག་ཐོབ་ཚུགས་ནུག། ཏེ་འབྲུག་པའི་སྡེ་ཚན་གྱིས་ཨོ་ཝར་བཞི་གི་ནང་འཁོད་ཝི་ཀེཊ་བཞི་ཐོབ་ཚུགས་ཏེ་ར་འབད་རུང་ཝི་ཀེཊ་ལྔ་པ་ཐོབ་ཚུགས་ཚུགས་ཨོ་ཝར་18པ་ཚུན་ཚོད་སྒུག་དགོཔ་ཐོན་ནུག། ཨིན་ཌོ་ནེ་ཤི་ཡ་གིས་བེ་ཊིང་ལེགས་ཤོམ་སྦེ་བལྟ་ཞིན་ན་གོ་ལེ་སྦེ་རྐྱབ་ཡོདཔ་ད་བེ་ཊིང་རྐྱབ་མི་གུ་ན་ཨར་ཐ་ཝཱན་གྱིས་རཱནསི་41བཟོ་སྟེ་ཁོ་ར་གི་སྡེ་ཚན་གྱི་རཱན་105བཟོ་ནི་ནང་ལུ་ལྷན་ཐབས་འབད་ནུག། ཏེ་འབྲུག་པའི་སྡེ་ཚན་གྱིས་བེ་ཊིང་རྐྱབ་པའི་སྐབས་ལཱ་ཁག་བཏང་སྟེ་ཡོདཔ་ད་དེ་ཡང་ཝི་ཀེཊ་གཅིག་ཤུལ་གཉིས་ཤུལ་སྦེ་ཤོར་མི་དང་རཱནསི་གནམ་མེད་ས་མེད་བཟོ་མ་ཚུགས་མི་ལུ་བརྟེན་ཨིན་མས། ཏེ་རྩེད་འགྲན་འདི་ཐག་བཅད་ནི་གི་དོན་ལུ་མཐའ་མཇུག་གི་ཨོ་ཝར་ནང་ལུ་ལྷོད་ཡོདཔ་ད་དེ་ནང་ལུ་འབྲུག་གིས་རྒྱལ་ཁ་མ་ཐོབ་པའི་ཧེ་མ་ཝི་ཀེཊ་གཅིག་ཡང་ཤོར་ཡོདཔ་ཨིན་མས། ཏེ་འབྲུག་པའི་རྩེད་འགྲན་པ་ཟླ་བ་གིས་བོ་ལིང་མ་བཏུབ་བཏུབ་སྦེ་རྐྱབ་མི་ལུ་བརྟེན་རྩེད་འགྲན་པ་དྲག་ཤོས་སྦེ་ངོས་འཛིན་འབད་ནུག། དཔལ་ལྡན་འབྲུག་པ་རྒྱལ་ལོ། ཏེ་འབྲུག་པའི་སྡེ་ཚན་འགོ་ཁྲིདཔ་གིས་སླབ་མི་ནང་ཁོ་གིས་རྩེད་འགྲན་པ་ཚུ་གི་ཁ་ཐུག་ལས་ད་རེས་ཀྱི་འགྲན་བསྡུར་འདི་ནང་ལེགས་ཤོམ་སྦེ་རྩེད་ཚུགས་མི་འདི་ལུ་སེམས་དགའ་ཡི་ཟེར་ཨིན་མས། ད་རེས་ང་བཅས་རྐྱབ་ནི་ཀྲི་ཀེཊ་ཀྱི་ཐོག་ལས་ལྷོདཔ་ད་འདི་རྐྱབ་ནི་འདི་ལེགས་ཤོམ་སྦེ་རྐྱབ་མ་ཚུགས། But then ག་ཅི་ཁག་ཆེ་ཟེར་བ་ཅིན་རང་གི་ཉིནམ་མེདཔ་ད་རྒྱལ་ནི་གི་རྒྱལ་ཐངས་འདི་ཁག་ཆེ་བས་ལགས། ཨ་ནི་གི་ཨེགསི་པི་རི་ཡེནསི་ཅིག་ཨ་ལུ་འདི་ཚུ་གིས་ཐོབ་སྦེ་སེམས་ཅིག་དགའ་ཡི་ལགས། ད་ང་བཅས་བྷུ་ཊཱན་ཀྲི་ཀེཊ་ནེ་ཤ་ནཱལ་ཊིམ་ནང་ལྷོདཔ་ད་ལགས། ནམ་བར་ཨོཕ་གེམསི་འདི་ཁག་ཆེ་ལགས། ང་བཅས་ལཱསཊ་མེཆ་འདི་ཟླཝ་དགུ་གི་ཧེ་མ་རྐྱབ་ནུག་ལགས། དེ་ལས་ཟླཝ་དགུའི་རྒྱབ་ལས་ལོག་འོངམ་སྦེ་དེ་ལས་ངོ་མ་གྲའུནཌ་ནང་པྲེཀ་ཊིསི་འབད་མ་ཚུགས། ཨིན་ཌོརསི་ནང་འབད་འབདཝ་ད་ཁག་ཆེ་ཤོས་འདི་ར་གེམ་མངམ་རྐྱབ་དགོཔ་འདི་ཁག་ཆེ་ལགས། དེ་བཟུམ་སྦེ་ཨིན་ཌོ་ནེ་ཤི་ཡ་གི་སྡེ་ཚན་འགོ་ཁྲིདཔ་གིས་ཡང་སླབ་མི་ནང་ད་རེས་ཀྱི་འགྲན་བསྡུར་འདི་ཁོ་གི་སྡེ་ཚན་གྱི་དོན་ལས་ཉམས་མྱོང་ཅན་ཅིག་དང་ལེགས་བཅོས་འབད་དགོ་པའི་ས་གོ་ཚུ་སྟོན་ཚུགས་ནི་གི་གོ་སྐབས་ཅིག་སྦེ་བྱུང་ཡི་ཟེར་ཨིན་མས། Bhutan is a very beautiful country. We are so grateful to be here playing such a beautiful ground in the འབྲུག་རྒྱལ་ཁབ་འདི་ག་ནི་བ་མཛེས་པའི་རྒྱལ་ཁབ་ཅིག་ཨིན་མས། ང་བཅས་ཡང་ནཱ་ལུ་རྩེད་པར་འོང་ནི་གོ་སྐབས་ཐོབ་སྟེ་དགའ་ཚོར་སྦོམ་བྱུང་ཡི། འགྲན་བསྡུར་གྱི་སྐབས་ང་བཅས་ལུ་ཡོན་ཏན་དང་ཉམས་མྱོང་ལེ་ཤ་ཐོབ་ཅི། From this tournament, we can take a lot of experience and improve ourselves back in Indonesia. འབྲུག་པའི་སྡེ་ཚན་གྱིས་ང་བཅས་ར་གི་ས་གོ་ནང་མཐའ་དཔྱད་འགྲན་བསྡུར་ནང་མ་ལྷོད་པར་བློ་ཕམ་ཡོད་དེ་ར་འབད་རུང་ཨ་ནི་བློ་ཕམ་ནི་འདི་ད་རྒྱབ་བཙུགས་བཞག་ཞིནམ་ད་ཤུལ་མ་གི་འགྲན་བསྡུར་གྱི་དོན་ལུ་གཙོ་བོ་སྟོན་དགོ་ནི་ཨིན་མས། ཏེ་ཤུལ་མ་གི་འགྲན་བསྡུར་འདི་ཡང་གནམ་ལོ་2026ལོའི་ ICC T20 Cricket World Cup འདི་ཨིནམ་ད་དེ་གི་དོན་ལུ་གོ་སྐབས་ཀྱི་རྩེད་འགྲན་འདི་ཤུལ་མ་གི་ཟླཝ་མཇུག་བསྡུ་ཁམས་ཅིག་ཁར་ཀ་ཊར་ལུ་སྦེ་རྩེད་འགྲན་འབད་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་དགེ་ལེགས་ཕུག་ལས་ཤེས་རབ་རྡོ་རྗེ་གིས་སྙན་ཞུ་འབདཝ་ཨིན། ཐིམ་ཕུག་འབྲུག་གི་རྒྱང་བསྒྲགས་ཁྲི་ཁང་འདི་ནང་ལས་གནས་ཚུལ་འདི་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚརཝ་ད་ཅིག་ཁར་གཙོ་དོན་འདི་ཚུ་ད་རུང་ཚར་གཅིག་ལོག་སྟེ་སྦེ་ཞུ་གེ། དགེ་ལེགས་ཕུ་འདི་བྱ་ངན་གྱི་ལཱ་དང་རྙོག་འཛིང་མེད་པའི་གི་མི་སྡེ་ཅིག་སྦེ་བཟོ་ནི་གི་དོན་ལུ་རྒྱལ་གཞུང་འབྲུག་གི་འགག་སྡེ་དང་འབྲེལ་བ་ཡོད་པའི་ལས་སྡེ་འདི་ཚུ་གིས་དགེ་ལེགས་ཕུ་དང་གསར་སྤང་གི་རྒེད་འོག་འདི་ཚུ་ནང་ལུ་གོ་བ་བརྡ་སྤྲོད་ཀྱི་ལས་རིམ་འདི་ཚུ་འགོ་འདྲེན་འཐབ་ནི་ཨིན་མས། ན་ཧིང་ལས་དུས་ཅི་ད་ལྟོ་ཚུན་ཚོད་ལུ་འགག་སྡེ་འབད་ས་ལུ་ཁང་གླ་དང་འབྲེལ་བའི་གི་མགུ་སྐོར་རྐྱབ་མི་གི་གནད་དོན་30་དེ་ཅིག་ཐོ་བཀོད་འབད་ཡོདཔ་ཨིན་པས། ལྷོ་ཨེ་ཤི་ཡ་རྐང་རྩེད་ཚོགས་པའི་གི་ཨམ་སྲུ་གི་འགྲན་བསྡུར་ནང་ལུ་འབྲུག་གི་རྒྱལ་ཡོངས་ཨམ་སྲུ་གི་རྐང་རྩེད་སྡེ་ཚན་འདི་མཐའ་གཅིག་འོག་མའི་གི་ནང་ལུ་ལྷོད་ཡོདཔ་ཨིན་པས། གནས་ཚུལ་འདི་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་གནམ་བཟང་ངན་གྱི་སྐོར་ལས་ཞུ་བ་ཅིན། ནངས་པ་ལས་རྒྱལ་ཁབ་ནང་ལུ་ས་སྨུག་སྤུབས་ནི་བཟུམ་ཅིག་ཡོདཔ་ཨིན་རུང་ལྷོ་ཕྱོགས་ཀྱི་ས་གནས་ལ་ལུ་ཅིག་ནང་ལུ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་པས། དེ་ལས་གནངས་ཚེ་དང་གཞེས་ཚེ་རྒྱལ་ཁབ་ནང་ལུ་ས་སྨུག་སྤུབས་ནི་བཟུམ་ཅིག་ཡོདཔ་ཨིན་པས། ཏེ་དེ་དང་གཅིག་ཁར་བྱང་ཕྱོགས་ཀྱི་ས་གནས་དག་པ་ཅིག་ནང་ལུ་རླུང་འཚུབ་འཕུ་ནི་བཟུམ་ཅིག་ཡོད་པའི་གི་སྔོན་བརྡ་ཡོདཔ་ཨིན་ནུག། འཕྲོ་མཐུད་དེ་གིས་སྦེ་ནངས་པ་དང་གནངས་ཚེ་གི་གཟའ་སྐར་བཟང་ངན་འདི་ཞུ་གེ། ནངས་པ་རང་ཟླ་8པའི་གི་24ཧེ་མམ་གཟའ་སྤེནམ་ལུ་གཟའ་སྐར་འཕྲོད་སྦྱོར་འདི་ཚུ་ངནམ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་འདི་ཚུ་རྐྱངམ་ཅིག་མ་གཏོགས་གཞན་རྟེན་གསུམ་གསརཔ་བཞེངས་ནི་དང་རབ་གནས་འབད་ནི་དམག་དཔོན་གསར་བསྐོ་འབད་ནི་དང་དམག་སྦྱོང་འགོ་བཙུགས་ནི་ཡིག་ཚང་རྩིས་སྤྲོད་ལེན་འབད་ནི་དང་སྡོད་གནས་སྤོ་ནི་ཁྱིམ་གསར་པའི་ནང་འཛུལ་ནི་དང་ཚོང་ལཱ་གསརཔ་འགོ་བཙུགས་ནི་ལེགས་པའི་རྟེན་འབྲེལ་འབད་ནི་དང་གཉེན་རྐྱབ་ནི་དགའ་སྟོན་རྟེན་འབྲེལ་བརྩི་ནི་དང་ས་གཞི་དང་རྒྱུ་ནོར་ཕྱི་ཁར་བཙོང་ནི་འདི་ཚུ་མི་བཏུབ་པས། ཏེ་ཉིནམ་འདི་ཁར་ལུ་མཁའ་འགྲོ་གི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་ཁ་ཐུག་ལུ་ཕོགཔ་ཨིན་པས། དེ་ལས་གནངས་ཚེ་རང་ཟླ་8པའི་གི་24ཤུལ་མམ་གཟའ་ཉིམ་ལུ་གཟའ་སྐར་འཕྲོད་སྦྱོར་འདི་ཚུ་ངནམ་ལས་ལོ་ལྟར་དུས་རྒྱུན་གྱི་གསོལ་མཆོད་ཕུལ་ནི་འདི་ཚུ་རྐྱངམ་ཅིག་མ་གཏོགས་གཞན་གོ་གནས་གསར་བསྐོ་འབད་ནི་དང་ཁྱིམ་གསར་པའི་ནང་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་དང་སྡོད་གནས་སྤོ་ནི་ལྷ་གསོལ་གསོལ་ནི་དང་གཉེན་རྐྱབ་ནི་གཉེན་གྱི་དགའ་སྟོན་རྟེན་འབྲེལ་བརྩི་ནི་འདི་ཚུ་མི་བཏུབ་པས། ཏེ་ཉིནམ་འདི་ཁར་ལུ་མཁའ་འགྲོ་གི་རྒྱུ་ལམ་འདི་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་ལུ་ཕོགཔ་ཨིན་པས། རྒྱང་བསྒྲགས་འཕྲུལ་ཁང་འདི་ནང་ལས་ཕྱི་རུ་ཆུ་ཚོད་7གྱི་གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་འདི་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི་ཟེར་ཞུ་ནི། ད་ལས་རིམ་འཕྲོ་མཐུད་ནང་ལུ་འབདཝ་འདྲཝ་ཅིག་འབད་བ་ཅིན་ད་རེས་ནངས་པ་མི་སྡེ་བརྡ་བརྒྱུད་འདི་ཚུ་ནང་ལས་ཕར་ཏེ་ཚོང་འབྲེལ་དང་འབྲེལ་བ་ཡོད་མི་དང་དེ་བཟུམ་སྦེ་གནད་དོན་ཁག་དག་པ་ཅིག་ནང་ར་ཏེ་མགུ་སྐོར་རྐྱབ་མི་འདི་ཚུ་ཐོན་དོ་ཡོད་ནི་འདི་གིས་འདི་ཚུ་མི་སེར་འདི་ཚུ་གིས་མཁྱེན་དགོཔ་ག་ཅི་ཡོད་ག་དང་འདི་དང་འབྲེལ་བའི་གི་ཁྲིམས་འདི་ཚུ་གཞུང་གི་ཁ་ཐུག་ལས་ག་དེ་སྦེ་བཟོ་སྟེ་ཡོད་ག་འབྲེལ་བའི་ལས་སྡེ་འདི་ཚུ་དང་གཅིག་ཁར་ལུ་ཏེ་འགོ་དཔོན་འདི་ཚུ་ཞུ་སྟེ་གིས་སྦེ་དྲི་བ་དྲིས་ལན་གྱི་ལས་རིམ་ཅིག་ཕུལ་འོང་ཟེར་ཞུ་ནི། ག་ར་གིས་སྙན་གསན་པར་བཞུགས་གནང་གཟིགས་པར་བཞུགས་གནང་། བཀའ་དྲིན་ཆེ་ལགས། འབྲུག་གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ལས་ཉིན་གྲངས་18ཀྱི་རིང་རྒྱ་གར་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ཉིནམ་13གྱི་རིང་ནེ་པཱལ་གྱི་གནས་ཆེན་བྲག་ཕུག་མ་རུ་ཏི་ཀ་དང་མཆོད་རྟེན་བྱ་རུང་ཁ་ཤོར་ལུམ་བི་ནི་དང་སྟག་མོ་ལུས་སྦྱིན་དེ་ལས་གནས་གཞན་དང་གཞན་ལུ་ཡང་འཁྱིད་ནི་གི་ལས་རིམ་ཡོདཔ་ལས་བྱོན་ནི་ཐུགས་འདོད་ཡོད་མི་ཚུ་གིས་ག་དེ་མགྱོགས་མགྱོགས་ཐོ་བཀོད་མཛད་གནང་ཟེར་ཞུ་ནི་དང་ཁ་གསལ་གྱི་དོན་ལུ་17558396ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྒྱང་བསྒྲགས་རེ་ཌིའོ་ཡི་ཨིང་སྐད་ལས་རིམ་བཟོ་མི་གི་དོན་ལུ་ཡིག་ཐོག་ཆོས་རྒྱུགས་འདི་སྤྱི་ཟླ་10པའི་སྤྱི་ཚེས་26གཟའ་ཉིམ་ལུ་ཡིག་ཚང་ལྟེ་བའི་ནང་ལུ་སྦེ་འགོ་འདྲེན་འཐབ་ནི་ཨིན། ཕྱི་སེལ་གྲུབ་མིའི་མིང་ཐོ་ཚུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་བཀོད་དེ་ཡོདཔ་ད་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་3226་ཀླད་ཀོར་ཀླད་ཀོར་གྱི་ནང་ལུ་འབྲེལ་བ་འཐབ་གནང་། འབྲུག་མེ་ཏོག་ལྟ་བཤལ་གྱིས་ཏི་རུ་དངུལ་ཀྲམ་140,000་སྦེ་ཉིནམ་18ཀྱི་རིང་ལྷ་ས་ལུ་གནས་སྐོར་འཁྱིད་ནི་ཨིནམ་ལས་གནས་བཤདཔ་ཡང་ཉམས་མྱོང་ཡོད་མི་བེ་ཀེ་ཤན་མི་ཡོདཔ་མ་ཚད་གནས་བཤད་ཡང་གནམ་ཐང་དང་བསྟུན་ཕུལ་དོ་ཡོདཔ་ད་ད་རུང་ཡང་ཉིནམ་7གྱི་རིང་ཏི་རུ་དངུལ་ཀྲམ་90,000་སྦེ་སི་རི་ལང་ཀ་ལུ་བེང་ཀོག་བརྒྱུད་དེ་བེང་ཀོག་ལུ་ཉིནམ་གཅིག་གི་རིང་ལྟ་སྐོར་དང་འབྲེལ་སངས་རྒྱས་ཀྱི་ཚེམ་མཇལ་ནི་དང་དེ་བཟུམ་སྦེ་ར་སི་རི་ལང་ཀ་ལུ་ཡང་སངས་རྒྱས་ཀྱི་ཚེམ་མཇལ་ནི་ཡོད་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་3་སི་ཊར་དང་4་སི་ཊར་གྱི་ཞབས་ཏོག་ཡོདཔ་ལས་མཇལ་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་77737319ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྐད་གཉིས་ཟུང་འབྲེལ་གྱི་གནས་ཚུལ་བསྡུ་ལེན་པའི་དོན་ལུ་ངག་ཐོག་དྲི་བ་དྲིས་ལན་འདི་སྤྱི་ཟླ་10པའི་སྤྱི་ཚེས་29གི་དྲོ་པ་ཆུ་ཚོད་9དང་སྐར་མ་30ལས་རྒྱང་བསྒྲགས་ཀྱི་ཡིག་ཚང་ལྟེ་བའི་ནང་ལུ་སྦེ་འགོ་འདྲེན་འཐབ་ནི་ཟེར་ཞུ་ནི་ཨིན། ཕྱི་སེལ་གྲུབ་མིའི་མིང་ཐོ་ཚུ་ང་བཅས་ཀྱི་ཡོངས་འབྲེལ་འཆར་སྒོ་www.bbs.bt གི་ནང་ལུ་བཀོད་དེ་ཡོད་ཟེར་ཞུ་ནི་དང་ངག་ཐོག་དྲིས་ལན་གྱི་སྐབས་ལུ་མི་ངོམ་ཚུ་གིས་རང་སོའི་ཡིག་ཆ་ཚུ་ངོ་མ་སྦེ་གསལ་སྟོན་འབད་དགོ་ཟེར་ཞུ་ནི་ཨིན། དེ་བཟུམ་སྦེ་ཁྱོད་རའི་མིང་ཨང་གྲངས་དང་འཁྲིལ་ཏེ་བྱིན་ཡོད་མི་དེ་གིས་སྐུགས་ཚད་མཐོ་ཤོས་ཡང་ན་དམའ་ཤོས་སྦེ་ཐོབ་ཡོད་པའི་གོ་རིམ་རྩ་ལས་མེད་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་02322600གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། ཐིམ་ཕུག་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་གཞིས་ཆགས་ལས་ཁུངས་ཀྱིས་ཐིམ་ཕུག་ཀ་སྦི་ས་ཡི་ས་གནས་ས་ཁོངས་འཆར་གཞིའི་དོན་ལུ་རིམ་སྒྲིག་གི་ལཱ་ཚུ་མཇུག་བསྡུ་ཁམས་ལྷོདཔ་ལས་མཇུག་གི་མི་མང་གྲོས་བསྟུན་ཞལ་འཛོམས་འདི་སྤྱི་ཟླ་10པའི་སྤྱི་ཚེས་31ལུ་དྲོ་པ་ཆུ་ཚོད་9ལས་རང་བཞིན་སླར་འབྱུང་ཐོན་སྐྱེད་ལྟེ་བ་ནང་AML སིསི་ཊེམ་ཟེར་བེངཀ་ནང་ལུ་བཙུགས་དགོ་ལགས། འདི་ཁྲིམས་དང་ར་འཁྲིལ་ཏེ་ར་བཙུགས་དགོཔ་སྦེ་ར་ཡོད། ཨ་ནི་ཚུ་གིས་ཏེ་འདི་ནང་ལུ་ཨ་ནི་ཉེན་བརྡ་རེ་སྟོན་འོང་ལགས། ཉེན་བརྡ་སྟོན་འབདཝ་ད་ལུ་དེ་ལས་འདི་ཏེ་དངུལ་ཁང་ལུ་ལྟ་རྟོག་པ་གི་འགོ་དཔོན་སོ་སོ་སྦེ་ར་ཡོད་ལགས་རོ། ལགས། ཏེ་སྡེ་ཚན་སོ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 ་སྦེ་ར་བཙུགས་ཏེ་ཡོད། ཏེ་ཨ་ནི་ཚུ་གིས་འདི་ཚུ་གིས་ ཏེ་ཉེན་བརྡ་ལུ་དབྱེ་ཞིབ་འབད་དགོ་ལགས། ད་ང་བཅས་ཨིང་སྐད་ནང་ཞུ་བ་ཅིན་ཨེ་ལརཊ་ཐུབ་རུང་འབད་སྨོ་ལགས། སོ་ཨ་ནི་འདི་ཚུ་ཉེན་བརྡ་ལུ་དབྱེ་ཞིབ་འབད་ཏེ་འདི་ཚུ་འོས་འབབ་དང་ལྡན་ཡར་དངུལ་ལས་དབང་འཛིན་གསང་བའི་དངུལ་ལས་ལས་ཁུངས་ཟེར་སླབ་ཨིན་ལགས། ང་བཅས་ནཱ་རྒྱལ་ཁབ་ནང་ཕྱི་ཁ་ལུ་FIU ཟེར་སླབ་མས་ལགས། ཏེ་འདི་ནང་ལུ་རི་པོརཊ་བཙུགས་དགོ་ལགས། ད་རི་པོརཊ་ཟེར་སྙན་ཞུ་ཕུལ་དགོ། ད་སྙན་ཞུ་ནང་ལུ་ཡང་ལྷམ་པ་ལེ་ཤ་ཡོད་ཟེར་ཞུ་ནི་ལགས། ཏེ་ད་སྟབས་མ་བདེཝ་གི་STR ཟེར་སླབ་འོང་ལགས། ཏེ་ལགས། STR Suspicious Transaction Report ཟེར་བ་ཅིན་ཏེ་ཨ་ནི་སྟབས་མ་བདེཝ་གི་ཨིན་པ་ཅིན་ད་དཔྱེ་འབད་བ་ཅིན་སློབ་ཕྲུག་ཨ་ལུ་འདི་གི་ཨེ་ཀའུནཊ་ནང་ལུ་ད་རིས་ཉིནམ་གཅིག་ནང་ལུ་གནམ་མེད་ས་མེད་ཏི་རུ་འཛུལ་ཨ་ནི་འབད་བ་ཅིན་ད་ཨ་ནི་ཚུ་ག་ར་ཨ་ནི་ཨིན་མས་པ་ལགས། STR ཨིན་མས་པ་ལགས། རེཌ་ཕེ་ལེག་བཟུམ་སྦེ། སོ་ཨ་ནི་ཚུ་གི་སྙན་ཞུ་འདི་ཡར་ཕུལ་དགོ་ལགས། ཡར་རྒྱལ་གཞུང་དངུལ་ལས་དབང་འཛིན་ནང་བཏང་དགོ་ལགས། དེ་ལས་ཏེ་ཡར་ལས་ལྷོདཔ་ད་ལུ་དེ་ལས་ཡར་གྱི་གསང་བའི་དངུལ་ལས་ལས་འཛིན་གྱིས་ཏེ་ཞིབ་དཔྱད་འདི་ཚུ་འབད་ཨ་ནི་བཟུམ་སྦེ་ད་གི་འོས་འབབ་ཡོད་ཟེར་ཞུ་ནི་ལགས། ལགས། ད་མ་འཕྲོ་ནེམ་འདི་གིས་སྦེ་ལོ་གོ་སྐབས་སོ་སོ་སྦེ་ཞུ་དགོ་ནི་མས། ད་ལྟོ་ཅིག་ནང་ལུ་ཞུ་དགོ་ནི་མས། ང་བཅས་ནང་སྲིད་ལྷན་ཁག་གི་འོག་ལུ་བཀའ་ཁྲིམས་བཀོད་འཛིན་ལས་ཁུངས་ཀྱི་འགན་ཁུར་འདི་མི་སྡེ་གི་ཉེན་སྲུང་བདག་འཛིན་འཐབ་དགོ་པས་ཟེར། ད་རེས་ཨ་ནི་བཟུམ་མའི་གི་གནད་དོན་ཡོངས་འབྲེལ་གྱི་ཐོག་ལས་གནད་དོན་འདྲཝ་མ་འདྲཝ་ལེ་ཤ་ཐོན། མི་མགུ་སྐོར་རྐྱབ་དོ་ལོ། ལ་ལུ་རྒུད་ཕོག་དོ་ལོ། ཁེབ་ས་ཐོབ་མི་ཚུ་འདི་གསང་བ་སྦེ་ལུས་ཚུགས། ད་རེས་ཀྱི་དུས་ཚོད་ནང་ལུ་མི་སྡེ་ནང་ལུ་འདི་ཉེན་ཁ་ཆེ་བའི་གི་གནད་དོན་ཅིག་སྦེ་གཟིགསཔ་མས་ག། ཡང་ཅིན་ད་རེས་འཕྲུལ་རིག་གི་གནམ་ལངས་དང་འདི་བཟུམ་མའི་གི་ཉེན་ཁ་འདི་ཐོན་འོང་ཟེར་ན། ཚུད་སོང་ནུག་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་ནང་ལས་ཡོདཔ་ཅིག་ང་བཅས་ཀྱིས་བརྒྱ་ཆ་ཚུད་སོང་ནུག་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་ནང་ལས་ཡོདཔ་ཅིག་ང་བཅས་ཀྱིས་བརྒྱ་ཆ་40ལང་མ་ལང་ཅིག་བརྒྱ་ཆ་50ལང་མ་ལང་ཅིག་འདི་ཏེ་རོགས་འགག་སྡེ་གིས་གནམ་མེད་ས་མེད་ཕྱག་ལཱ་ལེགས་ཤོམ་སྦེ་གནང་སྟེ་སྦེ་ཏེ་ཨ་ནི་མ་དངུལ་འདི་ཚུ་ལོག་ལེན་ཏེ་སྦེ་ཏེ་རོགས་ཁོང་ཉམས་རྒུདཔ་ཚུ་ལུ་སྤྲོད་ཚུགས་ནུག་ཟེར་ཞུ་ནི་སྦེ་ཨིན་ལགས། ཏེ་འདི་མ་པ་རོགས་ང་བཅས་ར་འགག་སྡེ་ཁ་ཐུག་ལས་ཕྱག་ལཱ་གནམ་མེད་ས་མེད་ལེགས་ཤོམ་སྦེ་གནང་མི་གི་རྟགས་མཚན་ཨིན་པས། ཏེ་ནི་ད་ལྟོ་གི་ཐོ་འདི་ང་བཅས་ཐིམ་ཕུག་རྐྱངམ་ཅིག་གི་ཨིན་ལགས། ད་རྫོང་ཁག་གཞན་མི་གི་རྩིས་འབད་བ་ཅིན་ཏེ་དེ་བ་ཡང་མ་འདྲཝ་ཅིག་འོང་ཟེར་མནོཝ་མས་ཟེར་ཞུ་ནི་སྦེ་ཨིན་ལགས། ཨ་ནི་སྦེ་འབདཝ་ད་ལུ་སྟབས་མ་བདེཝ་ཚུབ་དྲགས་སྦེ་མེད་དེ་གིས་འབད་རུང་ཏེ་ད་ཚ་གྱང་ལང་དགོ་པའི་གི་གནས་སྟངས་ནང་འདི་ལྷོད་སྲིད། ཏེ་ཨ་ནི་སྦེ་འབདཝ་ད་ལུ་ང་བཅས་ར་མི་སེར་ཚུ་གི་ཁ་ཐུག་ལས་ཏེ་ད་གནམ་མེད་ས་མེད་རིགཔ་སྒྲིམ་དགོཔ་འདི་ཁག་ཆེ་ཟེར་ཞུ་ནི་སྦེ་ཨིན་ལགས། ད་མ་རྩ་ཆེམ་ཅིག་ག་ནི་བཙུགས་ནི་མེད་པའི་གི་རོགས་ཀྱི་ཁ་ཐུག་ལས་ཁེབ་ས་ཏེ་ལོ་ལྟབ་གསུམ་ལྟབ་སྦེ་བྱིན་གེ་ཟེར་མི་འདི་བློ་འདི་ལུ་ཏེ་བདེན་འཛིན་ཡོད་ག་མེད་ག་ཅིག་ཏེ་རང་གིས་བརྟག་དཔྱད་བཏང་དགོཔ་འོང་ཟེར་ཞུ་ནི་སྦེ་ཨིན་ལགས། དེ་ལས་OTP ནམ་བར་འདི་མས། ཏེ་དེ་OTP ནམ་བར་འདི་ག་ལུ་ཡང་བྱིན་ད་མི་ཆོག་ལགས། OTP ནམ་བར་འདི་རང་གི་གསང་བའི་གི་ཨང་གྲངས་ཨིན་ལགས། ཐ་ན་རང་གི་གཉེན་གྲོགས་ལུ་ཡང་སྤྲོད་བཏུབ་པའི་གི་ཏེ་མེན་ཟེར་ཞུ་ནི་སྦེ་ཨིན་ལགས། ག་ཅི་སྨོ་ཟེར་བ་ཅིན་དེ་ནང་ལུ་མ་དངུལ་གྱི་ཟིང་ཨིན་མས་པ་ལགས། ད་མ་དངུལ་གྱི་ཟིང་འདི་ཟིང་ཆུང་ཀུ་མེན་ལགས། ཟིང་སྦོམ་ཨིན། རང་གི་ནང་ལས་ཏི་རུ་སྟོང་ཕྲག་གཅིག་གཉིས་ཅིག་ར་ཏེ་བྱང་ད་དེ་འབད་རུང་ཏེ་དེ་རང་གི་དཀའཝ་སྤྱད་གྲུབ་གྲུབ་པའི་གི་ཏི་རུ་ཅིག་འབད་འབདཝ་ད་ལུ་ག་ར་སེམས་ཟུག་བཅང་འོང་ལགས། ཨ་ནི་འབད་ནི་དེ་གིས་ཏེ་OTP ནམ་བར་འདི་མ་དང་ཕུ་ལས་ར་བྱིན་མ་ད་ཟེར། ང་བཅས་ར་དངུལ་ཁང་གི་ཁ་ཐུག་ལས་གོ་བརྡ་མ་བཏུབ་བཏུབ་སྦེ་སྤེལ་ཏེ་ཡོད། ཏེ་ང་བཅས་བཀའ་ཁྲིམས་བཀོད་འཛིན་ལས་ཁུངས་དང་ཏེ་ནཱ་རྒྱལ་གཞུང་དངུལ་ལས་དབང་འཛིན་ཁ་ཐུག་ལས་ཏེ་གོ་བརྡ་འདི་ཚུ་མ་འབད་ད་འབད་བཞིན་དུ་ར་ཡོད། ཨིན་དེ་ར་འབད་རུང་ཏེ་ང་བཅས་ར་མི་སེར་ཚུ་གི་ཁ་ཐུག་ལས་ཏེ་ད་ལྟོ་ཨ་ནི་སྦེ་OTP ནམ་བར་ཚུ་ཕར་སྤྲོད་ཚུར་སྤྲོད་འབད་དེ་སྦེ་ཏེ་དེ་ལས་བརྟེན་ཏེ་སྦེ་ཏེ་སྟབས་མ་བདེཝ་བྱུང་སྟེ་གི་སྦེ་ཡོད་ཟེར་ཞུ་ནི་ཨིན་ལགས། དེ་ལས་གཅིག་འདི་ཁྱིམ་གྱི་མས་ལགས། ཁྱིམ་གྱི་ཁང་གླ། ཏེ་ད་ཨ་ནི་ནང་ལུ་ཏེ་བརྟག་དཔྱད་ག་ནི་མ་བཏང་པར་ང་བཅས་ར་ཁྱིམ་ནང་འཛུལཝ་ད་ལུ་ཏེ་སི་ཀིའུ་རི་ཊི་ཌི་པོ་ཟིཊ་ཅིག་བཙུགས་དགོ་པས་ལགས། ད་ཨ་ནི་འདི་ཚུ་ཏེ་ད་ཁྱིམ་ནང་ད་སི་ཀིའུ་རི་ཊི་ཌི་པོ་ཟིཊ་ད་བཙུགས་མ་བཙུགས་པ་ཅིན་ང་ཁྱིམ་གཞན་མི་ལུ་བྱིན་ནི་འབད་དོ་ཟེར་གནམ་མེད་ས་མེད་ཨུ་ཚུགས་བཀྱོན་མས་པ་ལགས། ཨ་ནི་སི་ཀེ་མརསི་གི་ཐབས་ཤེས་ར་ཨ་ནི་ཨིན་ལགས། གནམ་མེད་ས་མེད་ཨུ་ཚུགས་བཀྱོན་འོང་ལགས། ཁྱོད་ད་ལྟོ་བཙུགས་ད་ལྟོ་མ་བཙུགས་ན་ཏེ་ད་ཁྱོད་གོ་སྐབས་བྱང་མི་ཟེར། ཨ་ནི་སྦེ་ར་སླབ་འོང་ལགས། ཨ་ནི་སྦེ་འབད་སྒང་ལས་ང་བཅས་སེམས་འཚབ་འཚུབ་བཟོ་སྦེ་སྦེ་ཏེ་ང་བཅས་ལུ་ཏི་རུ་བཙུགས་བཅུག་པས་ལགས། ཨ་ནི་སྦེ་འབདཝ་ད་ལུ་དེ་ནང་ལུ་མང་ཤོས་ཅིག་ད་ང་བཅས་ར་གིས་ང་བཅས་ར་ཉེན་སྲུང་འབད་དགོཔ་འདི་ར་ཁག་ཆེ་ཟེར་མནོཝ་མས་ལགས། ཏེ་ད་ཁྲིམས་བསྟར་སྤྱོད་འབད་མི་གི་མི་རེ་རེ་བཞིན་དུ་གིས་རྩ་བ་བཞག་སྟེ་སྦེ་ཁྱོད་ཨ་ནི་མ་འབད་ལཱ་འཛོལ་དེས་ཟེར་སླབ་ཚུགས་ཀྱི་གནས་སྟངས་འདི་མེན་ཟེར་ཞུ་ནི་སྦེ་ལགས། ཨ་ནི་སྦེ་འབདཝ་ད་རང་གི་ཉེན་སྲུང་འདི་རང་གིས་ར་འཐབ་དགོ་ཟེར་ཞུ་ནི་སྦེ་ཨིན། ད་མ་པ་ཨ་ཙི་ཙི་ད་མ་དྲི་བ་དང་རིགས་འདྲ་འདྲ་སྦེ་ཏེ་ང་བཅས་ར་ཨ་ནི་བཟུམ་གྱི་སྟབས་མ་བདེཝ་ཐོན་མི་འདི་ཚུ་ཏེ་ལོག་ཞུ་ནི་གི་གོ་སྐབས་ལེན་གེ་ཟེར་ཞུ་ནི་སྦེ་ཨིན། ལགས་བཀའ་དྲིན་ཆེ། ནཱ་ལུ་ར་བཞུགས་དགོ་པས་ཟེར། ལགས་སོ། ད་ཉེན་སྲུང་གི་ཐབས་ལམ་སྟོན་དགོ་པས། ད་རེས་ཉེན་ཁ་ཆེ་སུ་ཆེ་སུ་འགྱོ་དེས་ཟེརཝ་ད་ལུ་ཉེན་སྲུང་གི་ཐབས་ཤེས་འདི་སྒྲིག་དགོ་པ་ཅིན་ཅིག་ཁྲིམས་ཀྱི་ཁ་ཐུག་ལས་སྦེ་སྒྲིག་དགོ་པས་ཟེར། ད་ང་བཅས་ར་གི་རྒྱལ་ཁབ་ནང་ཨ་ནི་བཟུམ་མའི་གི་མགུ་སྐོར་ནང་མི་ཚུད་ནི་གི་དོན་ལུ་དེ་མ་པ་ལས་བཅའ་མར་ར་གཏོགས་འཐབ་མི་ཆོག་ཟེར་གྱི་ཁྲིམས་ཅིག་འབད་ཆོགཔ་དང་མ་ཆོག་པའི་གི་ལམ་ལུགས་ཅིག་ག་དེ་སྦེ་ཡོད་ག་ཟེར་མི་ཅིག། ལགས། ད་མ་པ་ཁྲིམས་འདི་ང་བཅས་ར་སི་ཀེམ་ཟེར་སྒང་ལས་ཏེ་མ་པ་ལས་ར་ལོག་སྤྱོད་ཨིན་མས་པ་ལགས། དེ་ནང་ལུ་ཌི་སེབ་ཤཱན་ཟེར་སྨོ་ལགས། ལཱར་སེ་ནི་བའི་ཌི་སེབ་ཤཱན་ཟེར། དེ་འདི་མ་པ་ལས་ར་ཏེ་ང་བཅས་ནཱ་ཁྲིམས་འདི་ཏེ་གསལ་ཏོག་ཏོ་སྦེ་ར་འདུག་ཟེར་ཞུ་ནི་སྦེ་ཨིན་ལགས། ད་ཉམས་རྒུདཔ་འདི་ང་བཅས་ཀྱིས་ད་བཟུམ་སྦེ་དེ་འབདཝ་ད་ནི་སི་ཀེམ་འབད་མི་འདི་ད་བཟུམ་ནི་འདི་གནམ་མེད་ས་མེད་གདོང་ལེན་ཅན་ཅིག་ཨིན་མས་ཟེར་ཞུ་ནི་སྦེ་ཨིན་ལགས། ག་ཅི་སྨོ་ཟེར་བ་ཅིན་ད་ཨ་ནི་སི་ཀེ་མརསི་ཟེར་མགུ་སྐོར་རྐྱབ་མི་འདི་ཚུ་གི་ཁ་ཐུག་ལས་ག་དེ་སྦེ་སྨོ་ཟེར་བ་ཅིན་ཏེ་རྩིས་ཁྲ་གཅིག་ལས་གཅིག་སྤོ་སྟེ་སྦེ་ཏི་རུ་འདི་ཕར་གནམ་མེད་ས་མེད་སྦེ་རྩིས་ཁྲ་ལྔ་ལྔ་དྲུག་དྲུག་རེ་སྤོ་སྟེ་བཙུགས་བཏངམ་མས་ལགས་ཁོང་གིས། ལགས། དེ་ལས་ཐེངས་ཐེངས་སྐབས་ཨིན་ཊར་བེང་ཀིང་ཊེན་ཛེག་ཤཱན་རྐྱབ་བཏངམ་མས་ལགས། དེ་ལས་ཨ་ནི་འབདཝ་ད་ལུ་ང་བཅས་ར་ཁྲིམས་བསྟར་སྤྱོད་འབད་མི་གི་ཁ་ཐུག་ལས་ཏེ་ནི་ཏི་རུ་འདི་ག་ཏེ་བཏང་ནུག་ག་ཏེ་ནི་འཚོལ་ཞིབ་འབད་དེ་གིས་སྦེ་གནམ་མེད་ས་མེད་ཕར་འགྱོ་དགོཔ་འབད་སྒང་ལས་ཐེངས་ཐེངས་སྐབས་ལངས་རྒྱུ་ཏེ་ད་ ག་ཏེ་སོང་བའི་མེད་པར་ཏེ་བར་ན་ཀོ་ལས་ཨ་ནི་སྦེ་ཏེ་ང་བཅས་ཀྱིས་ད་བདག་མ་བཟུང་པར་སྦེ་འགྱོ་ནི་གི་ཉེན་ཁ་ཡང་འདུག་ལགས། ད་ཨ་ནི་འབདཝ་ད་ལུ་རོགས་ཁོང་གནམ་མེད་ས་མེད་དེ་ནང་ལུ་རོགས་སྦྱོང་བརྡར་རྐྱབ་རྐྱབ་བཟུམ་སྦེ་ར་རོགས་ཁོང་གིས་འབད་ཤེས་པས་པ་ལགས། ཨ་ནི་འབད་ནི་དེ་གིས་ཏེ་ད་ང་བཅས་ཀྱིས་ཐད་ཀར་དུ་ཁྲིམས་ཡོད་དེ་ར་འབད་རུང་ཁོང་ང་བཅས་ཀྱིས་འཛིན་བཟུང་འབད་དེ་སྦེ་བལྟ་ས་བཀལ་ཚུགས་ག་མི་ཚུགས་ག་དེ་ཏེ་ལཱ་ཁག་འདུག་པ་ལགས། ད་མ་ད་པུ་ལས་ར་འབད་མི་ཚུགས་ཟེར་འདི་མེན། ཏེ་གདོང་ལེན་འདི་ཡོད། ཏེ་ང་བཅས་ཀྱིས་རྩ་ཡང་འགེངས་འོང་ཟེར་ཞུ་ནི་སྦེ་ཨིན་ལགས། ཏེ་དེ་བཟུམ་ང་བཅས་ར་ཨུབ་རྩ་བ་བཀལ་ཏེ་སྦེ་ཏེ་རྩ་མ་བཟུང་བའི་ཚལ་ལུ་ཟ་ནི་གི་རྩིས་རྐྱབ་མི་གི་མི་འདི་ཚུ་འདི་མི་ཆུང་ལས་བསད་ར་བསད་དགོ་ནི་མི་ཆུང་འདི་ལས་ཏེ་བསད་དགོ་པའི་གི་གནས་སྟངས་ར་ཨིན་པས། ཏེ་དེ་བཟུམ་གྱི་གནས་སྟངས་འདི་ང་བཅས་འབྲུག་རྒྱལ་ཁབ་ནང་བྱུང་བྱུང་ནི་ར་མི་འོང་ཟེར་ཞུ་ནི་སྦེ་ལགས། ཨ་ནི་འབདཝ་ད་ང་བཅས་རྩ་འགེངས་དོ། དེ་འབདཝ་ད་ང་བཅས་གཞུང་གི་ཁ་ཐུག་ལས་100%རྩ་འགེངསམ་ལས་འདི་ང་བཅས་ར་མི་སེར་རེ་རེ་བཞིན་དུ་གི་ཁ་ཐུག་ལས་རང་གི་ཉེན་སྲུང་འདི་རང་གིས་ར་བདག་འཛིན་འབད་དེ་གིས་སྦེ་ག་ར་གིས་རབ་རུབ་བཏང་པ་ཅིན་ཏེ་འདི་དཀའ་ངལ་འདི་ཏེ་མ་ད་པུ་ལས་ར་མེདཔ་སྦེ་ར་ར་ལས་ར་འབད་དེ་སྦེ་སེལ་ཚུགས་པའི་གི་གནས་སྟངས་ཅིག་སྦེ་ང་བཅས་ཀྱིས་འདི་དེ་སྦེ་མཇལཝ་མས་ཟེར་ཞུ་ནི། ལགས། ནཱ་ལུ་ར་ཞུ་དགོ་ནི་མས་ལགས། ད་ཁྲིམས་སྲུང་གི་སྙན་ཞུ་ལས་བཅད་རུང་ཡོདཔ་ཅིག་མགུ་སྐོར་ནང་ཚུད་མི་ལཱ་ངན་འབད་མི་ནང་ཚུད་མི་གི་མ་དངུལ་ལས་བཅད་སོང་པ་ཅིན་ས་ཡ་18དེ་ཅིག་འདུག་པ་ལགས། ས་ཡ་8དེ་ཅིག་འདི་རོགས་སྟབས་མ་བདེཝ་ཚུ་ཡང་སེལ་སྦེ་ལོག་སྟེ་སྤྲོད་ཚུགས་ཚུགས་པའི་ལོ་རྒྱུས་མས། ནཱ་ལས་གསུངས་ཏེ་འབད་རུང་ག་ར་འདི་བདག་འཛིན་ཨིན་ཟེར་སླབ་ནི་མེད། ལ་ལུ་ཅིག་འདི་འཛིན་ཚུགས་པའི་གི་ལོ་རྒྱུས་ཚུ་འདུག་ཟེར། བདག་འཛིན་མི་ཚུ་ལུ་དང་ལེན་ཅིག་ག་དེ་སྦེ་འབད་དོ་ག་ཟེར། ད་དང་ལེན་འདི་ཏེ་ད་ཅི་ཞུ་དོ་བཟུམ་སྦེ་ཨིན། ང་བཅས་ར་ཉེས་འགེལ་ཁྲིམས་དེབ་དང་འཁྲིལ་འབདཝ་ད་ལུ་ཏེ་དེ་འདི་ཧིང་སངས་ས་སྦེ་ལཱར་སེ་ནི་བའི་ཌི་སེབ་ཤཱན་གུ་ཚུད་འགྱོ་འོང་པ་ལགས། ཨ་ནི་འབདཝ་ད་ལུ་ཨ་ནི་དང་འཁྲིལ་ཏེ་འབད་རུང་ཁོང་ཁྲིམས་འདི་དེ་དང་འཁྲིལ་ཏེ་སྦེ་ར་ཕོག་འགྱོ་འོང་ཟེར་ཞུ་ནི་སྦེ་ཨིན་ལགས། ལགས། ད་ལྟོ་ཚུན་ཚོད་ཕོག་མི་ཡོད་ག་ལགས། ད་ད་ལྟོ་ང་ཨིན་ན་ལུ་ཐོ་གཏན་འཁེལ་སྦེ་ང་གིས་ཞུ་ནི་མེད། ག་ཅི་སྨོ་ཟེར་བ་ཅིན་ད་རུང་འདི་གི་བརྟག་དཔྱད་དབྱེ་ཞིབ་དེ་ཚུ་ག་ར་མར་འགག་སྡེ་ཁ་ཐུག་ལས་འབདཝ་ད་ལུ་ད་ལྟོ་ང་ཨིན་ན་ལུ་ཐོ་གསལ་གསལ་རི་རི་སྦེ་མེད་ཟེར་ཞུ་ནི་སྦེ་ཨིན། ལགས། བཀའ་དྲིན་ཆེ་ལགས། ནཱ་དངུལ་འབྲེལ་གྱི་ཁ་ཐུག་ཅིག་ཞུ་དགོ་ནི་མས། ད་ཅི་ནཱ་ལས་གསུངས་མི་སྦེ་ཞིབ་དཔྱད་འབད་མི་གི་སྡེ་ཚན་ཅིག་ར་སོ་སོ་སྦེ་ཡོད་ཟེར། ཕྱི་གསལ་ནང་གསལ་རྐྱབ་པའི་ཤུལ་སྙན་ཞུ་ཡང་ཕུལ་དགོ་ཟེར། ད་ལྟོ་ཚུན་ཚོད་ཀྱི་རིང་ལུ་ཨ་ནི་འདི་ཚུལ་དང་མ་མཐུན་པའི་གི་ཏི་རུ་ཕར་དང་ཚུར་བརྗེ་སོར་འབད་མི་ཨིན་པས་ཟེར་བདག་འཛིན་མི་རེ་ཐོན་ཡི་ག་ཟེར། ད་ཨ་ནི་ཐད་ཁར་ཡོདཔ་ད་ཡོད་ཟེར་ཞུ་ནི་ལགས། ང་བཅས་འབད་ས་ཐོ་ཡོད་ལགས། ད་ང་བཅས་འབད་ས་ད་མ་པ་ང་བཅས་ར་ལཱ་འབད་ཐངས་ཀྱི་ཡར་གྱི་ལཱ་འབད་ཐངས་ཀྱི་སྤྱིར་བཏང་ཞུ་བ་ཅིན་ལགས། ད་ད་ཅི་ཞུ་ཡི་པ་ལགས། དངུལ་ཁང་འདི་ཚུ་གིས་ང་བཅས་ལུ་ཐོ་བཀོད་དགོ་ཟེར་ལགས། ཐོ་བཀོད་སྦེ་ད་ཐོ་འདི་ཚུ་ཞིབ་དཔྱད་འབད་འབདཝ་ད་ལུ་ད་ད་ལན་ད་ང་བཅས་ཀྱི་གསང་བའི་དངུལ་འབྲེལ་གྱི་ཞིབ་དཔྱད་ཀྱི་སྙན་ཞུ་འདི་ལགས། ཡང་ཅིན་ཉེས་འགེལ་ཁྲིམས་དེབ་ནང་ལས་ཚུད་སོཔ་ཨིན་པ་ཅིན་ད་རུང་མར་འགག་སྡེ་ལུ་ཞིབ་དཔྱད་འབད་བར་བཏང་དགོ་ཟེར་ཞུ་ནི། ཏེ་དེ་མེན་པར་ད་ངན་ལྷད་ཀོ་རབ་ཤཱན་ཟེར་སླབ་མས་ལགས། ཨ་ནི་ཚུ་གི་འབྲེལ་ལས་འབད་བ་ཅིན་རུང་ཡང་ངན་ལྷད་བཀག་སྡོམ་ལྷན་ཚོགས་ནང་ལུ་ཏེ་བཏང་དགོཔ་སྦེ་ཨིན་ལགས། ད་ནཱ་བཅའ་ཁྲིམས་དང་འཁྲིལཝ་ད་ཨ་ནི་སྦེ་ཐོ་བཀོད་དེ་ཡོད་ཟེར་ཞུ་ནི་ལགས། ཨ་ནི་ཚུ་བཏང་བཏངམ་ཡོད་ཟེར་ཞུ་ནི་ཕར་ཚུར། ལགས། ད་མ་པ་ཏི་རུ་ཕར་དང་ཚུར་རྩིས་ཁྲ་གཅིག་གཅིག་བརྒྱུད་དེ་གིས་སྦེ་བཏང་འབདཝ་ད་ལུ་ཨིན་ཅི་མིན་ཅི་ང་བཅས་ར་གིས་མི་མཐོང་པས་སྨོ་ལགས། ག་ཅི་གི་དོན་ལུ་བཏང་དོ་ག་ག་ཅི། ཨ་ནི་འབདཝ་ད་ལུ་རྩིས་ཁྲ་ལོག་སྤྱོད་འབད་དེ་གིས་སྦེ་ལ་ལུ་ཅིག་གླ་ཁར་བཏང་མི་ཡང་འདུག་ཟེར་བའི་གི་ལོ་རྒྱུས་ཚུ་ཡང་འདུག་ལགས། ཁྲིམས་སྲུང་གི་ཁ་ཐུག་ལས་ང་བཅས་ལོ་རྒྱུས་རེ་ཉན་འབདཝ་ད་ཨ་ནི་ཚུ་ཁྲིམས་དང་འཁྲིལཝ་ད་ལུ་ཆོག་ག་མི་ཆོག་ག་ཧིང་སངས་ས་ཅིག་དགོ་པས་ཟེར་ནཱ་གིས་བཅའ་ཁྲིམས་ཅིག་ར་བསྣམས་བྱོན་དོ། འདི་དང་འཁྲིལཝ་ད་ག་དེ་སྦེ་ཡོད་ག་ཟེར་མི་ཅིག། ལགས་སོ་ལགས། ད་མ་པ་ང་ད་ཅི་ར་ཚར་ཅིག་ཡར་ལས་ཞུ་དགོ་པས་ཟེར་མནོ་ཡི། ད་ཨ་ནི་སྦེ་ཕར་ད་ཡུན་འགྱངས་སྦེ་ཡར་སོ་ཡི། ད་ད་ཅི་ཞུ་བ་ལགས། དངུལ་ཁང་འདི་ཚུ་གིས་ཁོང་ར་གི་ཞབས་ཏོག་བཅོལ་མི་མི་འདི་ཚུ་བཙུགསཔ་ད་ལུ་ལགས། ད་ཅི་འབད་བ་ཅིན་ང་བཅས་ར་རྩིས་ཁྲ་གི་ཨེ་ཀའུནཊ་ཨོ་པཱན་འབད་ནམ་དུས་ལུ་མས་པ་ལགས། སོ་ཨ་ནི་སྒོ་ཕྱེ་ནམ་དུས་ལུ་སྤྲོད་དགོཔ་བཅའ་དགོཔ་ལེ་ཤ་ཡོད་ཟེར་ད་ཞུ་ཡི་སྨོ་ལགས། ང་བཅས་རའི་ངོ་སྤྲོད་ལག་ཁྱེར་གྱི་འདྲ་པར་འདི་ཚུ་ཁ་བྱང་འདི་ཚུ་སྤྲོད་དགོ་པ་ལགས། ད་ང་བཅས་ཀྱི་ག་ཅི་ལོ་དངུལ་མཛོད་བཀག་སྡོམ་དང་བྲག་ཐོ་དབང་བཙོང་གི་མ་དངུལ་གྱི་བཅའ་ཁྲིམས་དང་འཁྲིལཝ་ད་ལུ་འདི་བཟུམ་སྦེ་དེ་ལས་བཅའ་ཡིག་སྒྲིག་གཞི་འདི་ཚུ་སྒྲིག་གཞི་འདི་ཚུ་ཡོད་པ་ལགས། ཨ་ནི་ནང་ལུ་ང་བཅས་ད་KYC ཟེར་སླབ་ཨིན་ལགས། མ་པ་KYC ཟེར་མི་འདི་ད་ལྟོ་ད་ཅི་ཞུ་མི་འདི་ལགས། ད་དངུལ་ཁང་འདི་ཚུ་གིས་ཁོང་ར་གི་ཞབས་ཏོག་བཅོལ་མི་མི་འདི་ཚུ་ག་ཨིན་ན་ངོས་འཛིན་འབད་དགོཔ་སྦེ་ཡོད་པས་ལགས། སོ་ཨ་ནི་ཚུ་ཀྲིག་ཀྲི་ག་ར་ཚངམ་སྦེ་འབད་དགོཔ་སྦེ་ཨ་ནཱ་བཅའ་ཁྲིམས་དང་འཁྲིལ་ཡོད་པས་ལགས། ཨ་ནི་འབད་ནི་འདི་གིས་བཅའ་ཁྲིམས་ལས་འདི་མེད་པ་ཅིན་བཅའ་ཁྲིམས་ལས་འགལ་བ་ཨིན་མས་པ་ལགས། ལགས། ད་ལྟོ་བལྟ་བ་ཅིན་ནཱ་གི་རྩིས་ཁྲ་ལོག་སྤྱོད་འབད་མི་འདི་ཚུ་ད་རྩིས་ཁྲ་ལོག་སྤྱོད་ང་བཅས་ར་རྒྱལ་ཁབ་ནང་འབད་ཟེར་དེ་སྦེ་སྨོ། ད་ཕྱི་སྤྱིར་བཏང་ལུ་ཞུ་བ་ཅིན་མིའུ་ལི་ཨེ་ཀའུནཊ་ཟེར་སླབ་མས་པ་ལགས། མིའུ་ལི་ཨེ་ཀའུནཊ་ཟེར། རྩིས་ཁྲ་འདི་རང་གི་དོན་ལུ་ཚར་ཅིག་ཕྱེ། ཏེ་བཅོལ་མི་འདི་རོགས་གཞན་ཅིག་ལུ་བཅོལ། ལ་ལུ་གིས་ཏེ་ད་རང་ཏི་རུ་ཁར་སྤྲོད་དོ་འོང་། ཡང་ཅིན་ད་ཆ་རོགས་འཆམ་མཐུན་མི་ཟེར་སྤྲོད་བཞག་ད། ཏེ་ཁོང་ར་གིས་འདི་གིས་སྟབས་མ་བདེཝ་ག་ཅི་འབྱུང་ག་ཁོང་གིས་མི་ཤེས་པས་པ་ལགས། ད་ཅི་ཨ་ནི་གི་དོན་ལུ་ག་ཅི་ལུ་ཉེས་ཁྲིམས་ག་ཅི་འོང་ནི་མས་ཟེར་བ་ཅིན་ད་ཉེས་འགེལ་ཁྲིམས་དེབ་ནང་འབད་བ་ཅིན་ཉེས་འགེལ་ཁྲིམས་དེབ་ཀྱི་དོན་ཚན་284པ་ནང་ལུ་བཀོད་དེ་འདུག་ལགས། ཨ་ནི་རང་གི་ཆོག་ཐམ་འདི་ཚུ་ཕྱི་ཁར་གླ་ཁར་ལོག་བཏང་ནི། ལགས། མ་པ་ལཱ་འབད་ཐངས་བལྟ་བ་ཅིན་ཆོག་ཐམ་གླ་ཁར་བཏང་མི་འདི་དང་རྩིས་ཁྲ་རང་གི་རྩིས་ཁྲ་ཕྱེ་སྦེ་གཞན་མི་ཅིག་ལུ་བཅོལ་མི་འདི་དོན་དག་འདི་ཅོག་ར་འཐདཔ་ཨིན་ཟེར་ཞུ་ནི་ལགས། ཨ་ནི་འདི་ཨ་ནི་སྦེ་ཨིན་པས། ད་ཨ་ནི་འབདཝ་ད་ཁྲིམས་ལས་འགལ་བ་གི་གྲངས་སུ་ར་ཚུདཔ་ཨིན་ཟེར་ཞུ་ནི་ཨིན། ལགས། ད་ཅི་ནཱ་ལས་ཁུངས་ཀྱི་ཁ་ཐུག་ལུ་བཀའ་ཁྲིམས་བཀོད་འཛིན་ལས་ཁུངས་ཀྱི་ཁ་ཐུག་ལས་ཅིག་ཨ་ནི་ཅིག་གསལ་དགོ་ནི་མས་ཟེར། ད་ཨ་ནི་བཟུམ་མའི་གི་མགུ་སྐོར་གྱི་ལཱ་ཡོངས་འབྲེལ་གྱི་ཐོག་ལུ་མགུ་སྐོར་ཨིན་པས་ཟེར་མི་འདི་ག་ར་གིས་ཤེས་པས་ལགས། ལ་ལུ་ཅིག་མགུ་སྐོར་ཨིནམ་ཤེས་ཏེ་གིས་སྦེ་འབད་རུང་འདི་ནང་ལས་ཁེབ་ས་ཆམ་ཆིམ་ཅིག་ཡོད་ཟེར་མནོ་སྟེ་གིས་སྦེ་འབད་མི་འདུག་ཟེར། ཨ་ནི་བཟུམ་ང་བཅས་མི་སྡེ་ནང་ག་ཅི་ར་དར་ཁྱབ་ཡར་སོང་པ་ཅིན་དེ་གིས་གནོད་པ་ཅིག་ག་ཅི་འབྱུང་ནི་བཟུམ་སྦེ་གཟིགསཔ་མས་ག་ཟེར། ལགས་སོ་ལགས། ད་མ་པ་ཨ་ནི་བཟུམ་གྱི་མགུ་སྐོར་རྐྱབ་མི་འདི་ང་བཅས་ཀྱིས་ཏེ་བདག་མེད་སྦེ་བཞག་དཔ་འདྲཝ་ཅིག་འབད་བ་ཅིན་ཏེ་ད་རེས་ནངས་པ་ང་བཅས་ར་ཨིང་སྐད་ནང་འབད་བ་ཅིན་ཕཱསཊ་མ་ནི་སྨོ་ལགས། ཀུའིཀ་མ་ནི། ཨ་ནི་འདི་བཟོ་ནི་གི་རྩིས་རྐྱབ་མི་འདི་ལེ་ཤ་ར་འོང་ནི་མས་པ་ལགས། ག་ར་ཨུབ་ཙ་བཀལ་སྡོད། དཀའཝ་མ་སྤྱད་པའི་གི་ཟས་ཟ་ནི་གི་ཐོབ་པ་ཅིན་ཏེ་ཨ་ནི་ར་དགའ་བ་ལགས། ག་ར་འབད་དེ་གི་ར་འབད་ས་ཅི་རུང་། ཏེ་ཨ་ནི་འདི་ང་བཅས་ཀྱིས་ད་ལྟོ་མི་ཆུང་དུས་ལས་མ་སེལཝ་འདྲཝ་ཅིག་འབད་བ་ཅིན་ཏེ་དེ་ལས་ཡུདཔ་ཅིག་ཁ་ལས་ག་ར་གཅིག་གིས་གཅིག་མགུ་སྐོར་རྐྱབ་སྟེ་སྦེ་ཏེ་ཁྲིམས་ཡང་སྒྲིང་སྒྲིང་མེད་དོ་བཟུམ་སྦེ་འགྱོ་འབད་བ་ཅིན་ཏེ་འདི་གིས་འདི་མི་སྡེ་ནང་ལུ་ཏེ་ད་ལ་ལུ་ལོ་རྒྱུས་ལྟ་ཐེངས་མཁན་ཕོ་ལ་ལུ་ལུ་གནམ་མེད་ས་མེད་ཀྱི་ཁེབ་ས་བཟོ་སྟེ་སྦེ་ཏེ་མི་སྡེ་ནང་ལུ་ཏེ་ང་བཅས་ར་ཡོདཔ་དང་མེདཔ་ཀྱི་བར་ན་ཁྱད་པར་རེ་ཆགས་ནི་གི་ཉེན་ཁ་འདུག་པ་ལགས། ཨ་ནི་འབད་འབད་ནི་འདི་གིས་ཏེ་ད་ང་བཅས་ར་རྒྱལ་ཁབ་ནང་ལུ་ཏེ་འདི་བཟུམ་གྱི་མགུ་སྐོར་གྱི་ལས་སྣ་འདི་ཚུ་འདི་ང་བཅས་ཀྱིས་བཀག་དམ་ག་དེ་དྲག་དྲག་རྐྱབ་དགོ་ཟེར་ར་ཞུ་ནི་སྦེ་ཨིན་ལགས། ཏེ་ང་བཅས་རྩ་ཡང་འགན་དོ་ཏེ་གདོང་ལེན་འདི་འདུག་ཟེར་ཞུ་ནི་སྦེ་ཨིན་ལགས། གདོང་ལེན་ཡོད་དེ་ར་འབད་རུང་ཏེ་ད་རྒྱབ་བཤུད་རྐྱབ་ས་མིན་ནུག་ཟེར་ཞུ་ནི་སྦེ་ཨིན་ལགས། ཏེ་རྩ་འདི་ག་ར་འགན་དགོ་པས། རོགས་རྒྱལ་གཞུང་འབྲུག་གི་ཁག་ཏེ་ཁ་ཐུག་ལས་ཏེ་མ་བཏུབ་བཏུབ་སྦེ་ར་རྩ་འགེངས་ཏེ་ཟེར་ཞུ་ནི་སྦེ་ཨིན་ལགས། ད་ང་བཅས་ར་རྩིས་ཁྲ་འདི་མས་ལགས། ད་མགུ་སྐོར་རྐྱབ་མི་འདི་གིས་རྩིས་ཁྲ་སྤོ་ཡི་སྤོ་ཡི་བཙུགས་སྦེ་གཙོ་བོ་ར་ང་བཅས་ཁྲིམས་བསྟར་སྤྱོད་འབད་མི་ལས་བཟོ་ནི་གི་དོན་ལུ་ཐབས་ཤེས་མས་པ་ལགས། ད་ཨ་ནི་འདི་ཚུ་ཡང་ཏེ་ད་རེ་རེ་ལ་ལུ་ཅིག་ཏེ་ང་བཅས་ཀྱིས་ཤེས་ར་མི་ཤེས་ཟེར་སླབ་མི་འདུག་ལགས། ང་བཅས་རྩིས་ཁྲ་ནང་ག་གིས་བཙུགས་ཅི་ག་མི་ཤེས་པས་ཟེར། ལགས། ཏེ་ལ་ལུ་དེམ་འོང་ཟེར་ཞུ་ནི་སྦེ་ཨིན་ལགས། ག་ཅི་སྨོ་ཟེར་བ་ཅིན་ཨེ་ཀའུནཊ་གི་རྩིས་ཁྲ་འདི་ཏེ་ད་ང་བཅས་ར་འབྲུག་པའི་མི་རང་ལས་ར་འགོ་བཙུགས་ཏེ་ཏེ་ནི་ག་ར་ལུ་བྱིན་ཆོག་ཆོག་སྤྲོད་ཆོག་ཆོག་སྦེ་སྡོདཔ་མས་པ་ལགས། ཏེ་འདི་སྤྲོད་དགོཔ་ངེས་ཏིག་རུང་ཕར་ལུ་སྤྲོད་ནི་མ་གཏོགས་ཅིག་ག་གི་གུ་ས་སྤྲོད་ནི་དེ་ལེགས་ཤོམ་མེན་མས་པ་ལགས། ཏེ་ག་ཅི་སྨོ་ཟེར་བ་ཅིན་རང་གིས་མ་ཤེས་པར་སྦེ་ཏེ་ངན་ལྷད་དང་འབྲེལ་བའི་གི་ཉེས་འགེལ་དང་འབྲེལ་བའི་གི་མ་དངུལ་འདི་རང་གི་རྩིས་ཁྲ་ནང་ལུ་བཙུགས་ནི་གི་ཉེན་ཁ་འདི་ཡོད་ལགས། ག་ཅི་སྨོ་ཟེར་བ་ཅིན་ཏེ་རྩིས་ཁྲ་འདི་ག་ཅི་ར་སྤོ་སྤོ་ཡི་འགྱོ་ཡི་ངང་ལས་ཏེ་ཨ་ནི་སི་ཀེ་མརསི་འདི་བདག་མེད་བཟུམ་ནི་གི་ཐབས་ཤེས་མས་པ་ལགས། མགུ་སྐོར་རྐྱབ་མི་འདི། ཏེ་ཨ་ནི་འབདཝ་ད་ལུ་ད་ཕྱིས་འདི་ཏེ་འདི་ལགཔ་མཐུད་དེ་འོང་ཟེར་ར་མནོཝ་མས་ཟེར་ཞུ་ནི་སྦེ་ཨིན་ལགས། དེ་སྦེ་ཨིན་པ་ཅིན་ཏེ་ད་མ་ཁྲིམས་འདི་ག་ར་ལུ་འདྲ་འདྲ་སྦེ་ཕོག། ཨ་ནི་འབདཝ་ད་རང་གི་རྩིས་ཁྲ་འདི་ཏེ་ག་དེ་དྲག་དྲག་བདག་འཛིན་འབད་ནི་འདི་ཁག་ཆེ། ག་གི་གུ་ས་ལས་ཕར་ཏེ་ད་ཅི་རུང་ནཱ་ང་ར་གི་མཉམ་རོགས་ཀྱིས་ཏེ་མིའུལ་ཨེ་ཀའུནཊ་གི་སྐོར་ལས་ཞུ་དེས། ཏེ་རྩིས་ཁྲ་འདི་རང་གི་མིང་ཐོག་ཁར་བཟོ་བའི་དེ་འབདཝ་ད་ལག་ལེན་འདི་རོགས་ལུ་འཐབ་བཅུག། རོགས་ཚོང་པ་ལུ་འཐབ་བཅུག། ལ་ལུ་སི་ཀེ་མར་ལུ་ལག་ལེན་འཐབ་བཅུག། ཏེ་དེ་ལས་ཁྲིམས་ཀྱི་བསྟར་སྤྱོད་འབད་འོང་མི་ག་ལས་ང་ཤེས་ར་མ་ཤེས་ལགས་ཟེར། ཏེ་ཨ་ནེ་སྦེ་འདི་འགྱོ་མི་བཏུབ་འོང་ཟེར་ཞུ་ནི་སྦེ་ཨིན་ལགས། ཨ་ནི་འབདཝ་ད་ལུ་ད་ནཱ་ལས་ཕར་དང་ནཱ་ལས་ཚུར་འདི་ད་ང་བཅས་ར་ཆ་ཁྱབ་ཀྱིས་ག་ར་གིས་སེམས་རྩེ་གཅིག་གུ་བསྐྱེད་དྲནམ་བཏོན་ཏེ་གིས་སྦེ་ཏེ་རོགས་རང་གི་རྩིས་ཁྲ་འདི་རོགས་ལུ་སྤྲོད་མ་བཏུབ་ཅིག། རང་གི་བརྒྱུད་འཕྲིན་གྱི་ཨང་གྲངས་འདི་རོགས་ལུ་སྤྲོད་མ་བཏུབ་ཅིག། ག་ཅི་ར་འབད་རུང་ཏེ་ད་སྤྲོད་དགོཔ་ངེས་ཏིག་ཡོད་ས་འདི་སྤྲོད་ར་སྤྲོད་དགོ་པས་ལགས། རང་ལུ་ཏི་རུ་ཅིག་ལེན་ནི་ཡོད། དེ་གི་ཨེ་ཀའུནཊ་ནམ་བར་འབག་ཤོག་ཟེརཝ་ད་འདི་བྱིན་དགོ་པས་ལགས། དེ་མེན་པར་ཏེ་ག་ར་དེ་སྦེ་ར་མཐའ་མ་དེ་ཚུ་ཅིག་སྦེ་ཏེ་བདག་འཛིན་ཟེར་མེད་པར་བཞག་པ་ཅིན་ཨོ་ཊི་པི་ནམ་བར་གྱིས་གཅིག། རང་གི་ཨའི་ཌི་ཀཱཌ་ནམ་བར་གྱིས་གཉིས། དེ་ལས་ཨ་ནི་རྩིས་ཁྲ་ཨང་འདི་གིས་གསུམ། དེ་ལས་དེ་བཟུམ་སྦེ་ང་བཅས་ར་གི་ཏེ་ད་འགྲུལ་འཕྲིན་གྱི་ཨང་གྲངས་འདི་ཚུ་ཡང་ཏེ་ད་མ་པ་དེ་ར་འདི་གནམ་མེད་ས་མེད་ཅིག་ཐབས་མིན་འདུག། ཨིན་དེ་ར་འབད་རུང་ག་དེ་དྲག་དྲག་ཏེ་རང་གི་འདི་ལགས། ང་བཅས་ར་འདི་ཚུ་ག་ར་སྒེར་གྱི་རང་གི་སྙན་ཞུ་མས་པ་ལགས། ཏེ་འདི་ཚུ་ག་ར་རོགས་ལུ་ཏེ་མཐའ་མ་དེ་ནི་འདི་མི་བཏུབ་ཟེར་ཞུ་ནི་སྦེ་ཨིན་ལགས། ད་ཅིག་གོ་སྐབས་ལེན་ཞུ་དགོ་པས། ང་བཅས་ཨ་ནི་ཨོསི་ཊྲེ་ལི་ཡ་གི་ཌོ་ལར་ཨེགསི་ཅེནཇ་འདི་ཨ་ནི་མས་པ་ལགས། ཕར་གུ་རུབ་འདི་ནང་འཛུལ། སྡེ་ཚན་འདི་ནང་འཛུལ། ཊེ་ལི་གརམ་གྱི་སྡེ་ཚན་ནང་འཛུལ་བའི་ཤུལ་ཏེ་དེ་ནང་ལས་ཌོ་ལར་ཉོ་མི་དང་དགོ་མི་འདི་ཨ་ནཱ་ལས་ར་སྙན་ཞུ་ཐོབ་པས་པ་ལགས། དེ་ལས་རྩིས་ཁྲ་ཨང་འདི་ཨ་ནཱ་ལས་ཐོབ་པས་པ་ལགས། དེ་ལས་ཏེ་རྩིས་ཁྲ་ཨང་ག་གི་གུ་ས་ལས་ཕར་ཏི་རུ་ཚུ་ཡང་ངེའི་ཏི་རུ་ཅིག་ཕར་འཛོལ་ཏེ་སྦེ་འཛོལ་སོང་ནུག། ལོག་ནཱ་བཙུགས་བཀལ་བཏང་ཟེར། ཨ་ནི་བཟུམ་གྱི་ཐབས་ཤེས་རྣམ་པ་སྣ་ཚོགས་སྟོན་འབད་བའི་སྒང་ལས་དེ་ལས་ཏེ་རོགས་ཁྲིམས་བསྟར་སྤྱོད་འབད་མི་མགུ་འཐོམ་བཅུག། དེ་འབདཝ་ད་མགུ་ག་དེ་སྦེ་འཐོམ་རུང་འཐོམ། ཏེ་མ་པ་གིས་འདི་ཏེ་ཨ་ནི་ཚུ་ལཱ་འགོ་བཙུགས་གསརཔ་བརྩམས་ཏེ་སྦེ་འོངམ་ད་ཏེ་དུམ་གྲ་ཅིག་འགོ་བཙུགསཔ་ད་འདི་མགུ་འཐོམ་ནི་འོང་། དེ་འབདཝ་ད་ལྟ་བུ་ན་བུ་ཏེ་ང་བཅས་ཁྲིམས་བསྟར་སྤྱོད་འབད་མི་གིས་མགུ་འཐོམ་སྟེ་སྡོད་མི་བཏུབ་ཟེར་ཞུ་ནི་སྦེ་ཨིན་ལགས། ཏེ་ལྟ་ས་ཅིག་ཁར་བཀལ་བཀལ་ས་ཅིག་ཁར་འདི་བཀལ་ནི་གི་ཉེན་ཁ་འདི་ཡོད་ར་ཡོད། ཏེ་རིགཔ་སྒྲིམ་དགོཔ་འདི་ཁག་ཆེ་འོང་ཟེར་མནོཝ་མས་ཟེར་ཞུ་ནི་སྦེ་ཨིན་ལགས། བཀའ་དྲིན་ཆེ། བཀའ་དྲིན་ཆེ་ལགས། ད་མ་འཕྲོ་མཐུད་དེ་ཞུ་གེ། ད་ལྟོ་འདི་ནང་རྒྱལ་གཞུང་དངུལ་ལས་དབང་འཛིན་ལུ་ཅིག་ཨ་ནི་ཅིག་ཞུ་དགོ་ནི་མས་ཟེར། ནཱ་ལས་མི་ཆོག་ཟེར་ཆོག་ཟེར་མི་གི་འདི་ད་ཅི་ལས་གསུངས་གནང་དེས་ཟེར། ད་ཆོགཔ་དང་མ་ཆོགཔ་འདི་མི་གིས་འབད་དེ་ར་སྡོདཔ་མས་ཟེར། དེ་འབདཝ་ད་རྩིས་བདའ་བཏང་མི་ཅིག་དགོ་པས་ལགས། རྒྱལ་གཞུང་དངུལ་ལས་དབང་འཛིན་གྱི་ཁ་ཐུག་ལས་དངུལ་ཁང་ཚུ་གི་ཁ་ཐུག་ལས་ཁྱོད་ཀྱིས་འདི་མི་ཆོག་ཆོག་ཟེར་མི་གི་རྩིས་བདའ་བཏང་ནི་ཡོད་ག་ཟེར་བཏང་པ་ཅིན་གཉིས་པ་ཅིག་རྩིས་བདའ་བཏངམ་ད་ལུ་ཡང་ཨིན་ན་མེན་ན་འདི་བདག་འཛིན་དགོ་པས་ཟེར། ཨ་ནི་འདི་ཚུལ་མིན་གྱི་ཏི་རུ་ཨིན། ཨ་ནི་འདི་ཁྲིམས་དང་མཐུན་མཐུན་པའི་གི་ཏི་རུ་ཨིན་པས་ཟེར་མི་ཅིག་དངུལ་ཁང་ཚུ་གི་ཁ་ཐུག་ལས་བདག་འཛིན་ནི་གི་ས་གོ་རེ་ཡོད་ག་ཟེར་ནི་ལགས། ལགས་སོ་ལགས། ད་རྩིས་བདའ་བཏང་ནི་ཐད་ཁར་ཡོད་མས་ལགས། ད་དངུལ་ཁང་དང་ང་བཅས་ཡར་གསང་བའི་འབྲེལ་གཏུག་ལས་ཁུངས་ཀྱི་ལཱ་གཅིག་ཁར་འབད་དེ་ར་ཡོད་ཟེར་ལགས། ད་ཨ་ནི་རྩིས་བདའ་བཏང་ནི་ཐད་ཁར་འདི་ཨ་ནི་ལགས། ད་རོགས་དངུལ་ཁང་གི་ཁ་ཐུག་ལས་འབད་བ་ཅིན་ད་ཅི་ཞུ་དོ་བཟུམ་སྦེ་ལགས། ཀེ་ཝའི་སི་འདི་ར་ཨཔ་ཌེཊ་འབད་དགོ་པས་ལགས། ཀེ་ཝའི་སི་ཨཔ་ཌེཊ་མིནསི་རང་གི་ཚུལ་མཐུན་སྦེ་ར་ང་ར་རང་གི་ངོ་རྐྱང་འདི་ད་ཅི་འབད་བ་ཅིན་ང་བཅས་ར་འབྲུག་ཉེས་ཏིག་འདི་ཚུ་ལུ་འདི་ད་ང་བཅས་ར་ག་ཅི་ལོ་ངོ་སྤྲོད་ལག་ཁྱེར་ལུ་འདི་ལོ་10 ཨ་ནི་སྦེ་འདུག་པ་ལགས། ལགས། ད་ཅི་འདི་མེན་པར་གཞན་མི་འདི་ཚུ་ལགས། ཏེ་གནས་སྐབས་ཀྱི་ལཱ་འབད་འོང་མི་འདི་ཚུ་འབད་བ་ཅིན་ཡང་ཅིན་ཏེ་ལཱ་མ་ཚར་ཚུན་ཚོད་ཀྱི་ཁོང་གི་ཨིན་མས་པ་ལགས། ཏེ་ཝརཀ་པར་མིཊ་ལུ་ཨ་ནི་ཚུ་ཨ་ནི་སྦེ་ཨིན་མས་པ་ལགས། ལོ་གཅིག་ལོ་གཉིས་ཀྱི། སོ་ཨ་ནི་ཚརཝ་ཅིག་ཏེ་ཁོང་གི་རྩིས་ཁྲ་འདི་ཚུ་ཡང་ལཱ་འབད་མ་བཏུབ་པར་ཨ་ཙི་བསྡམས་བཞག་པ་ལགས། ཏེ་ལ་ལུ་འདི་རུ་ད་ཕྱི་ཁར་ལཱ་འབད་མི་ཚུ་འབད་བ་ཅིན་ལཱ་འབད་ཚར་ཕྱི་ཁར་ཐོན་ཡར་སོང་སྦེ་ཨེ་ཀའུནཊ་འདི་ད་ཅི་ད་རྩིས་ཁྲ་འདི་ཚུ་ཡང་ཨ་ཐང་ལུ་སྦེ་ག་ཨིན་སྦེ་ར་བཅུག་སྟེ་མར་ལས་མར་ཡར་འོང་མས་ལགས། ཨ་ནི་བཟུམ་འདི་ཚུ་བཀག་ཐབས་ཀྱི་སྦེ་ནི་འདི་ལུ་ཏེ་ང་བཅས་ཡང་གསང་བའི་གནད་དོན་ལས་ཁུངས་ཁ་ཐུག་ལས་ཨ་ནི་མས་ལགས། ད་ཌའི་རེག་ཊིབ་ཟེར་སླབ་མས། ཨ་ནི་ཚུ་ཡང་ད་དངུལ་ཁང་འདི་ཚུ་ལུ་ད་བཏང་སྟེ་ཡོད་ཟེར་ཞུ་ནི་ལགས། ག་དེམ་ཅིག་སྦེ་ཨ་ནི་བཟུམ་ཐོན་པ་ཅིན་ད་ཁོང་གི་དངུལ་ཁང་གི་རྩིས་ཁྲ་འདི་ཚུ་ལག་ལེན་འཐབ་མི་སྦེ་བཞག་དགོ་ཟེར། ལགས། ཆོགཔ་དང་མ་ཆོག་པའི་གི་རིམ་པ་དང་འཁྲིལ་ཏེ་གིས་སྦེ་ཐབས་ཤེས་གནས་སྐབས་སུ་ཡང་སྟོན་དོ་ཡོད་པའི་ལོ་རྒྱུས་སྦེ་གསུངས་ཏེ་བཀའ་དྲིན་ཆེ་ལགས། ད་ལྟོ་གནས་ཚུལ་གྱི་བར་མཚམས་ཅིག་ལེན་དགོ་ནི་མས། གནས་ཚུལ་མཇུག་བསྡུ་དང་ཅིག་འཕྲོ་མཐུད་དེ་གིས་སྦེ་གྲོས་བསྡུར་འབད་ནི་གི་གོ་སྐབས་ཕུལ་འོང་ཟེར། ད་ལྟོ་ལས་རིམ་གཟིགས་གནང་མི་ལུ་བཀའ་དྲིན་ཆེ་ལགས། ལས་རིམ་འདི་ཡང་ཅིག་འཕྲོ་མཐུད་དེ་ར་ད་མ་གནས་ཚུལ་མཇུག་བསྡུ་ཅིག་ར་ཕུལ་འོང་ལགས། བཀའ་དྲིན་ཆེ། ཧ་ལོ། ཧ་ལོ་ཅིག་འོང་། ནངས་པ་ཨོ་ལོ་རྫོང་ཁ་གི་ཆོས་རྒྱུགས་ཡོད་ས་དཔེ་ཆ་སྟོན་པར་མི་འོང་ག། ཨེ་ཡ་ཡ་འོང་དོ་འོང་དོ། ཝའེ་མི་ཚོ་ཤའུ་འདྲེ་མེན་ན། Silly question, man. མི་དེ་ཤའུ་ང་མེན་པར་ཁྱོད་འདྲེ་མེན་ན། གནམ་ཉིན་མ་མི་དེ་མེད་དོ་མེན་པོ། ཁྱོད་ཀྱིས་འདི་ག་དེ་སྦེ་སྨོ། ཏེ་ཨ་ཙི་དྲག་ར་དྲག་པས་པ་ཡ། ཧེ་མ་ཡང་ངེའི་བཟའ་མི་ཁྱོད་ཀྱིས་ཁྱོད་འབག་སོང་སྟེ། ཨའི། བཟའམ་དེ་ང་ཁྱོད་ཅོ་ཅོ་མེན་ཟེར་མོ་ར་གིས་ནི་མ་གཏོགས་ངེའི་རྟིང་བདའ་སྟེ་འོང་མི། འོ་ལོ། ངེའི་ཕོ་རྒནམ་བཟོ་མེད་མི་གཉིས་ཀོ་གཅིག་ཁར་འཛོམས་ཞིནམ་ལས་ཏེ་ད་རུང་། ང་ནངས་ནངས་པ་ཨ་ལུ་གི་རྫོང་ཁ་གི་ཆོས་རྒྱུགས་ཀྱི་དོན་ལས་ཁྱིམ་ནང་ཨ་ལུ་ལུ་དཔེ་ཆ་སྟོན་པར་ཤོག་ཟེར་ཨམ་སྲུ་ལས་བཀའ་ལྷོད་དེ་ཚབ་ཚབ་རི་རི་སྦེ་འགྱོ་ཡི་ག་ར། ཨ་ནཱ་མི་ཁམས་ལོག་སི་སི་ཅིག་འོང་སྟེ་འདྲོག་ས་ར་འོངམ་བཟུམ་སྦེ་ངེའི་བྱང་ཁོག་བརྡུང་ཐལ་ཡི་ཟེར། ཝའེ། བརྡུང་མི་དེ་ང་མེན་པར་ཁྱོད་ཨིན་ཟེར། མ་པ་ཁྱད་མི་འདུག། བཟའམ་གི་ཁ་དང་གདོང་བལྟ་སྟེ་བཞག་ད་གེ། ཏེ་ནུ་གཅུང་ག་དེ་སྦེ་སྨོ་ཏེ་ཁོ་རེ། ནངས་པ་ཨ་ལུ་གི་ཆོས་རྒྱུགས་ཡང་མེདཔ་བཟུམ་སྦེ་ཨའིས་ཀྲིམ་ཅིག་ཟ་སྦེ་སྡོད་མི་སྨོ། ཏེ་ཨ་ལོ། རྫོང་ཁ་གི་ཆོས་རྒྱུགས་ནང་ཕེལ་ཐོན་འོང་མས་ཁྱོད་ར། མི་ཐོན་ཨང་ཀལ། ཕེལ་འདི་ག་དེ་སྦེ་ཨིན་རུང་མདང་རྒྱབ་བར་མཚམས་ཀྱི་ཆོས་རྒྱུགས་ནང་འདི་ཨེ་ཌུ་ཀེར་སི་ཀིལ་གྱི་ཨེཔ་གི་བཀའ་དྲིན་ལས་རྫོང་ཁ་ནང་བརྒྱ་ཆ་ལས་90བཏང་ནུག། ད་རུང་དུས་ཅི་སློབ་རིམ་དྲུག་པའི་གི་གཞུང་གི་ཆོས་རྒྱུགས་ནང་ལུ་བརྒྱ་ཆ་ལས་98.99བཀལ་ནི་ཟེར་མས་འོང་། བརྒྱ་ཆ་ལས་100བཀལ་ད་པ་ཅིན་ཁ་རོག་འོང་ཟེར་སྨོ། ཝའེ་ནུ་གཅུང་ཨེ་ཌུ་ཀེར་སི་ཀིལ་ཨེཔ་ཟེར་མི་འདི་གདོང་མ་དང་གཅིག་ཁར་ཟ་ནི་ཅིག་ཨིན་ན། ཨེ་ཌུ་ཀེར་སི་ཀིལ་ཟེར་མི་འདི་རྫོང་ཁའི་ཤེས་ཡོན་ལྷབ་སྦྱང་འབད་སའི་ཡོངས་འབྲེལ་རིམ་ལུགས་ཅིག་ཨིན། རིམ་ལུགས་འདི་ཡང་སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱི་རྒྱབ་སྐྱོར་ཐོག་ལས་རིན་མེད་སྟོང་པ་སྦེ་ཕུལཝ་ཨིན། ནང་དོན་ཚུ་ཡང་ཆོས་རྒྱུགས་དང་འབྲེལ་བའི་ནང་དོན་ཚུ་ཡོདཔ་ཨིན། ཝའེ་ཨམ་ཁོ་རེ། ཨ་ལུ་ལུ་རྫོང་ཁ་གི་དཔེ་ཆ་སྟོན་ནི་འདི་ཨེ་ཌུ་ཀེར་སི་ཀིལ་ཨེཔ་འདི་ཨིན་མས། ཏེ་ད་ལྟོ་ར་ཧིང་ཆུང་ནང་ལས་ཕོན་འདི་བཏོན་སྦེ་ཌའུན་ལོཌ་འབད་ཞིནམ་ད་ཏེ་དུས་ཅི་འབདན་ང་བཅས་གཉིས་ཀྱི་ཨ་ལུ་འདི་གིས་རྫོང་ཁ་ནང་ལས་བརྒྱ་ཆ་ལས་90བཞག་བཞག་པའི་རྡོ་དང་བཙུགས་བཙུགས་པའི་ཤིང་རྩིག་པ་ནང་གི་མར་ར་ཨིན་མས། བསམ་གཏན་ལྟ་བཤལ་ལས་སྡེ་གིས་སྤྱི་ཟླ་10པའི་གི་སྤྱི་ཚེས་31ལས་སྤྱི་ཟླ་11པའི་སྤྱི་ཚེས་9ཚུན་མོན་རྟ་དབང་ལུ་གནས་སྐོར་འཁྱིད་ནི་ཟེར་ཨིནམ་ད་དེ་ནང་ལུ་བཟའ་འཐུང་དང་སྡོད་གནས་སྐྱེལ་འདྲེན་དེ་ལས་ལམ་སྟོན་པའི་ཞབས་ཏོག་ཚུ་ཕུལ་འོང་ཟེར་ཨིན་མས། བྱོན་འདོད་ཡོད་མི་ཚུ་གིས་17613287དང་17950982ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རྟ་མགྲིན་དཔལ་འབྱོར་གཞན་ཕན་ལྟ་བཤལ་ལས་སྡེ་གིས་ནེ་པཱལ་ལུ་ཏི་རུ་དངུལ་ཀྲམ་65000སྦེ་གནམ་གྲུ་ནང་ལུ་ནེ་པཱལ་གྱི་གནས་རྩ་ཆེན་ཚུ་ནང་ལུ་གནས་སྐོར་འཁྱིད་ནི་དང་སྤྱི་ཟླ་11པའི་སྤྱི་ཚེས་25ལས་སྤྱི་ཟླ་12པའི་སྤྱི་ཚེས་16ཚུན་དོ་རུང་ཉིན་གྲངས་21གི་རིང་ལུ་རྡོ་རྗེ་གདན་སངས་རྒྱས་ཀྱི་གནས་ཆེན་བརྒྱད་དང་མཚོ་པདྨ་མ་ཎི་ཀ་རན་ཚ་ཆུ་བྱ་རྒོད་ཕུང་པོ་རིའི་ཚ་ཆུ་ཚུ་བང་མ་འཁྱིད་ནི་ཟེར་ཨིན་མས། བྱོན་འདོད་ཡོད་མི་ཚུ་གིས་17601591ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ལས་ཉིན་གྲངས་18ཀྱི་རིང་རྒྱ་གར་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ཉིནམ་13གྱི་རིང་ནེ་པཱལ་གྱི་གནས་ཆེན་བྲག་ཕུག་མ་རུ་ཏི་ཀ་དང་མཆོད་རྟེན་བྱ་རུང་ཁ་ཤོར་ལུམ་བི་ནི་དང་སྟག་མོ་ལུས་སྦྱིན་དེ་ལས་གནས་གཞན་དང་གཞན་ལུ་ཡང་འཁྱིད་ནི་གི་ལས་རིམ་ཡོདཔ་ལས་བྱོན་ནི་ཐུགས་འདོད་ཡོད་མི་ཚུ་གིས་ག་དེ་མགྱོགས་མགྱོགས་ཐོ་བཀོད་མཛད་གནང་ཟེར་ཞུ་ནི་དང་ཁ་གསལ་གྱི་དོན་ལུ་17558396ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཤཱ་ཧུ་སི་ཊིལ་འདི་སུ་པྲིམ་ནང་ཆེན་གྱི་སུ་པར་སི་ཊོག་ཀིསཊ་ཨིན་པའི་ཁར་ISOལས་ངོ་སྦྱོར་ཡོད་པའི་སྟེགས་ཁྲི་དང་པའུ་ཌར་ཀོ་ཊེཌ་ཨེན་ཊི་རསཊ་བང་སྒྲོམ་དེ་ལས་ཡིག་ཚང་དང་ཁྱིམ་ནང་གི་ནང་ཆས་བཟོ་སྐྲུན་འབད་མི་ཚོང་འབྲེལ་ཅིག་ཨིནམ་ལས་སྤུས་ཚད་ཅན་གྱི་ནང་ཆས་ཀྱི་རིགས་མཁོ་སྒྲུབ་འབད་ནི་གི་དོན་ལུ་རྒྱལ་སྒང་NS ལམ་ཁ་ལུ་ཡོད་པའི་ཤཱ་ཧུ་སི་ཊིལ་དང་གཅིག་ཁར་འབྲེལ་བ་འཐབ་གནང་། འབྲུག་རང་ལུགས་རྩེད་རིགས་ཚོགས་པ་གིས་གསལ་བསྒྲགས་འབད་མི་ནང་རང་ལུགས་མདའ་གཞུའི་ཐོག་འབྲུག་དབང་རྒྱལ་རྒྱལ་ཡོངས་མདའ་རྩེད་འགྲན་བསྡུར་འདི་ལྕང་གླིང་མི་ཐང་བ་ཇོ་ནང་ལུ་སྦེ་སྤྱི་ཟླ་11པའི་སྤྱི་ཚེས་4ལས་འགོ་འདྲེན་འཐབ་ནི་ཟེར་ཨིན་མས། སྤྲོ་བ་ཡོད་མི་སྡེ་ཚན་ཚུ་གིས་འཛུལ་འཐུས་དངུལ་ཀྲམ་50000དང་སྦྲགས་སྤྱི་ཟླ་10པའི་སྤྱི་ཚེས་31གི་ཉིནམ་ཆུ་ཚོད་1གི་ནང་འཁོད་ཐོ་བཀོད་འབད་དགོཔ་དང་རྩེད་འགྲན་རེའུ་མིག་འདི་ཐོ་བཀོད་ཀྱི་ཚེས་གྲངས་མཇུག་གི་ཉིནམ་ཆུ་ཚོད་2ལུ་འབྲུག་ཨོ་ལིམ་པིག་ཚོགས་པ་གི་ཞལ་འཛོམས་ཁང་མིག་ནང་ལུ་སྦེ་འགོ་འདྲེན་འཐབ་ནི་ཟེར་ཨིན་མས། དེ་འབདཝ་ལས་སྡེ་ཚན་ཚུ་གིས་རང་སོའི་རྩེད་འགྲན་པ་ཚུ་གི་མི་ཁུངས་ངོ་སྤྲོད་ལག་ཁྱེར་འདྲ་དང་མིང་ཐོ་དེ་ལས་སྡེ་ཚན་གྱི་མིང་ཚུ་བྱིན་ཏེ་བཅའ་མར་གཏོགས་གནང་ཟེར་ཨིནམ་ད་ད་རེས་ཀྱི་འགོ་འདྲེན་ནང་ལུ་མི་སྡེའི་མཐུན་འབྲེལ་ཐོག་ལས་དོ་འགྲན་འབད་ཐབས་ལུ་རྩེད་འགྲན་པ་ཚུ་རྒེད་འོག་གཅིག་ནང་ལས་དགོ་ཟེར་ཨིན་མས། ཁ་གསལ་དང་ཐོ་བཀོད་ཀྱི་དོན་ལུ་77655511དང་774620007དེ་ལས་17682423དང་ཡང་ན་གློག་འཕྲིན་ཁ་བྱང་bigasabt@gmail.com ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རྒྱལ་ཁབ་ཀྱི་ས་གནས་ཁག་སོ་སོ་ལས་ཕར་རྒྱང་མཐོང་གཟིགས་བཞུགས་མི་དང་སྙན་གསན་བཞུགས་མི་ག་ར་ལུ་ལྷོད་དེ་ར་ཚེ་དབང་གིས་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར་གནས་ཚུལ་རྒྱས་ཤིང་རྒྱསཔ་དང་གནམ་བཟང་ངན་གཟའ་སྐར་བཟང་ངན་འདི་ཚུ་རིམ་པ་སྒྲིག་སྟེ་སྦེ་ཞུ་གེ། འདི་ཚུ་གི་གྲས་ཁ་ལས་དང་པ་ར་གནས་ཚུལ་དོན། དགེ་ལས་ཕུག་འདི་བྱ་ངན་གྱི་ལཱ་དང་རྙོག་འཛིང་མེད་པའི་གི་མི་སྡེ་ཅིག་སྦེ་བཟོ་ནི་གི་དོན་ལུ་རྒྱལ་གཞུང་འབྲུག་གི་དགའ་བདེ་དང་འབྲེལ་བ་ཡོད་པའི་ལས་སྡེ་འདི་ཚུ་གིས་དགེ་ལས་ཕུག་དང་གསར་སྤང་གི་རྒེད་འོག་འདི་ཚུ་ནང་ལུ་གོ་བ་བརྡ་སྤྲོད་ཀྱི་ལས་རིམ་འདི་ཚུ་འགོ་འདྲེན་འཐབ་ནི་ཨིན་མས། ན་ཧིང་ལས་དུས་ཅི་དང་དོ་ཚུན་ཚོད་ལུ་བཀག་སྡོམ་འབད་ས་ལུ་ཁང་གླ་དང་འབྲེལ་བའི་གི་མགུ་སྐོར་རྐྱབ་མི་གི་གནད་དོན་ཁག་30དེ་ཅིག་ཐོ་བཀོད་འབད་ཡོདཔ་ཨིན་པས། ལྷོ་ཨེ་ཤི་ཡ་རྐང་རྩེད་ཚོགས་པའི་གི་ཨམ་སྲུ་གི་འགྲན་བསྡུར་ནང་ལུ་འབྲུག་གི་རྒྱལ་ཡོངས་ཨམ་སྲུ་གི་རྐང་རྩེད་སྡེ་ཚན་འདི་མཐའ་དཔྱད་འོག་མའི་གི་ནང་ལུ་ལྷོད་ཡོདཔ་ཨིན་པས། ད་གནས་ཚུལ་འདི་ཚུ་ཁ་གསལ་ཏེ་སྦེ་ཞུ་གེ། མི་སྡེ་ནང་ལུ་བྱ་ངན་གྱི་ལཱ་དང་རྙོག་འཛིང་རྩ་མེད་བཏང་ནི་གི་དོན་ལས་རྒྱལ་གཞུང་འབྲུག་གི་དགའ་བདེ་དང་པདྨ་ལྟེ་བ་དེ་ལས་ཨམ་སྲུ་གི་འཆར་གཞི་དང་ལྕོགས་གྲུབ་ཡར་རྒྱས་ལས་སྡེ་དང་རྒྱལ་ཡོངས་ཨམ་སྲུ་དང་ཨ་ལུའི་ལྷན་ཚོགས་ཀྱིས་ལྕོགས་པ་ར་དགེ་ལེགས་ཕུག་དང་གསར་སྤང་གི་རྒེད་འོག་འདི་ཚུ་ནང་ལུ་གོ་བ་བརྡ་སྤྲོད་ཀྱི་ལས་རིམ་ཅིག་འགོ་འདྲེན་འཐབ་ནི་ཨིན་པས། ཏེ་ལས་རིམ་འདི་གིས་བྱ་ངན་ཁྱབ་ཆེ་སུ་སྦེ་ཐོན་མི་དང་འདི་གི་ནང་དོན་གཉིས་ལས་རྙོག་འཛིང་དང་ནང་འཁོད་རྩུབ་སྤྱོད་དང་འབྲེལ་བའི་གི་བྱ་ངན་འདི་ཚུ་མར་ཕབ་འབད་ནི་གི་རྩིས་རྐྱབ་དོ་ཡོདཔ་ཨིན་པས། ཏེ་རྒྱལ་གཞུང་འབྲུག་གི་དགའ་བདེ་དང་འཁྲིལཝ་ད་ལུ་རྒྱལ་ཁབ་ནང་ལུ་ཁྲིམས་འགལ་གྱི་བྱ་ངན་མང་ཤོས་ར་གདོང་རྫོབ་དང་ནང་འཁོད་རྩུབ་སྤྱོད་དེ་ལས་རྙོག་འཛིང་དང་ཨར་རྐུན་འདི་ཚུ་ཐོན་དོ་ཡོདཔ་ཨིན་པས། ལས་རིམ་འདི་གི་སྐབས་ལུ་རྒྱལ་གཞུང་འབྲུག་གི་དགའ་བདེ་གིས་བྱ་ངན་བཀག་ནི་གི་སྐོར་ལས་གོ་བརྡ་སྤེལ་ནི་དང་ཨམ་སྲུ་འཆར་གཞི་དང་ལྕོགས་གྲུབ་ཡར་རྒྱས་ལས་སྡེ་དང་རྒྱལ་ཡོངས་ཨམ་སྲུ་དང་ཨ་ལུའི་ལྷན་ཚོགས་ཀྱིས་ཁོང་གི་ཞབས་ཏོག་དང་རྒྱབ་སྐྱོར་ཚུ་གི་སྐོར་ལས་ཤོད་ནི་ཨིན་མས། ཏེ་ལས་རིམ་འདི་ལས་བརྟེན་དགེ་ལེགས་ཕུག་འདི་བྱ་ངན་དང་རྙོག་འཛིང་མེད་པའི་ལུང་ཕྱོགས་ཅིག་སྦེ་བཟོ་ནིའི་དཔའ་བཅམ་ཨིན་མས། ང་བཅས་མི་སེར་རེ་རེ་བཞིན་དུ་གི་འགན་ཁུར་ཅིག་ཡོད་པས། ང་བཅས་མི་སེར་རེ་རེ་བཞིན་དུ་གི་འགན་ཁུར་འདི་འབག་སྟེ་གི་སྦེ་ལཱ་འབད་དཔ་འདྲཝ་ཅིག་འབད་བ་ཅིན་སྟབས་མ་བདེཝ་ཐོན་དགོཔ་མིན་འདུག་ཟེར་མནོཝ་མས། ཁྲིམས་འགལ་དང་རྙོག་འཛིང་འདི་ང་བཅས་མི་སྡེ་གི་སྟབས་མ་བདེཝ་ཨིན། It's a social issue. སོ་ཤལ་ཨི་ཤུ་འབདཝ་ད་ལུ་ང་བཅས་ཁྲིམས་སྲུང་འགག་པ་གི་འགན་ཁུར་རྐྱངམ་ཅིག་མེན། ང་བཅས་མི་སེར་རེ་རེ་བཞིན་དུ་གི་འགན་ཁུར་ཨིན། མི་སེར་རེ་རེ་བཞིན་དུ་གི་འགན་ཁུར་འབདཝ་ལས་བརྟེན་ཏེ་གི་སྦེ་མི་སེར་རེ་རེ་བཞིན་དུ་གི་འགན་ཁུར་འབག་སྟེ་གི་སྦེ་འབད་དཔ་འདྲཝ་ཅིག་འབད་བ་ཅིན་དེ་བཟུམ་དཀའ་ངལ་ཐོན་ར་མི་ཐོན་ཟེར་ཞུ་ནི། ད་རུང་ཁོ་གིས་སླབ་མིའི་ནང་རྒྱལ་ཁབ་ནང་ཁྲིམས་འགལ་གྱི་ལཱ་ཐོན་མི་གི་རྒྱུ་རྐྱེན་གཙོ་བོ་ར་ཆང་ལོངས་སྤྱོད་ནི་དང་ལཱ་གཡོག་མེད་མི་ཚུ་ལས་བརྟེན་ཨིནམ་སྦེ་བཤད་ཅི། ཏེ་རྒྱལ་གཞུང་འབྲུག་གི་འགག་སྡེ་གི་གནས་སྡུད་དང་འཁྲིལཝ་ད་སྤྱི་ལོ་2021ལས་ད་ལྟོ་ཚུན་གདོང་རྫོབ་ཀྱི་བྱ་ངན་2400ལྷགཔ་ཅིག་དང་ནང་འཁོད་རྩུབ་སྤྱོད་2000ལྷགཔ་ཅིག་ཐོན་ཡོདཔ་སྦེ་བཀོད་ནུག། དེ་དང་གཅིག་ཁར་རྙོག་འཛིང་ལོག་སྤྱོད་འབད་མི་4000ལྷགཔ་ཅིག་དང་ཨར་རྐུན་ཡོངས་བསྡོམས་2000མ་ལངམ་ཅིག་སྙན་ཞུ་འབད་ཡོདཔ་སྦེ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་སྒྲོལ་དཀར་གྱིས་གནས་ཚུལ་ཕུལཝ་ཨིན། ཐིམ་ཕུག་ལུ་ཁྱིམ་ལས་ཞུགས་ཁང་གླ་ཉུང་སུ་ཡོད་མི་འཚོལ་བའི་གི་སྐབས་ལུ་མི་ལ་ལུ་ཅིག་དམིགས་བསལ་གྱིས་ཕེསི་བུཀ་བརྒྱུད་དེ་སྦེ་མགུ་སྐོར་ནང་ལུ་ཚུད་དོ་ཡོདཔ་ཨིན་པས། ཏེ་ན་ཧིང་ལས་དུས་ཅི་ད་ལྟོ་ཚུན་ཚོད་ལུ་འགག་སྡེ་འབད་ས་ལུ་དངུལ་ཀྲམ་འབུམ་བཞི་མ་ལངམ་ཅིག་གནས་པའི་གི་ཁང་གླ་དང་འབྲེལ་བའི་གི་མགུ་སྐོར་རྐྱབ་མི་གི་གནད་དོན་ཁག་30་དེ་ཅིག་ཐོ་བཀོད་འབད་ཡོདཔ་ཨིན་པས། ཏེ་ད་རེས་ཐིམ་ཕུག་གི་ཁྲིམས་སྲུང་འགག་པ་གིས་ཁང་གླ་ཁ་བྱིན་ནི་ཟེར་མགུ་སྐོར་རྐྱབ་ཡོད་པའི་གི་དོགས་པ་ཡོད་མི་ཕོ་རྒནམ་དང་ནུ་གཅུང་སྤུན་ཆ་གཉིས་ཀྱིས་མི་10་ལྷགཔ་ཅིག་ལུ་མགུ་སྐོར་རྐྱབ་ཡོད་མི་གི་གནད་དོན་དེ་ཞིབ་དཔྱད་འབད་བའི་སྒང་ར་ཡོདཔ་ཨིན་པས། སྐྱེས་ལོ་23་ལང་མི་ཕོ་སྐྱེས་ཅིག་ཕེསི་བུཀ་ནང་ལུ་ཁང་མིག་གཉིས་ཡོད་མི་ཁྱིམ་ཅིག་ཁང་གླ་དངུལ་ཀྲམ་10000་སྦེ་ཅང་ཇི་ཇི་གི་ས་གོ་ནང་ཡོདཔ་སྦེ་ཐོབ་ཅི་ཟེར་མནོ་སེམས་དགའ་ཡི་ཟེར་ཨིན་མས། ཨེག་སའིཊ་མེནཊ་ཐོན་པས། ཨ་ནི་ང་སྡོད་དགོ་པས་སླབ་སྦེ་དེ་ལས་ང་ཅེཊ་འབད་བ་ལགས། ཅེཊ་འབདཝ་ད་ལུ་དེ་ལས་ཁོང་གིས་སླབ་དེས་ང་ལུ་ཏུ་ད་ལྟོ་ཁོང་ནཱ་དགེ་ལེགས་ཕུག་ཡོད་ཟེར། ནཱ་ཅང་ཇི་ཇི་མིན་འདུག་པ་ལགས། ཁོང་དགེ་ལེགས་ཕུག་ཡོད། ཏེ་ཉིནམ་གཉིས་ཀྱི་རྒྱབ་ལས་ཡར་ལོག་སྟེ་ར་ཅང་ཇི་ཇི་འོང་ཟེར། ཏེ་ཅང་ཇི་ཇི་ག་ཅི་ལོ་ཁོང་འབད་ས་ད་རུང་ཁྱིམ་མཚེས་མི་ལེ་ཤ་ར་འོང་སྟེ་ཨ་ནི་འབདཝ་ད་ལུ་སི་ཀུ་རི་ཊི་ཌི་པོ་ཟིཊ་ཅིག་བཙུགས་པ་ཅིན་ཟེར། སི་ཀུ་རི་ཊི་ཌི་པོ་ཟིཊ་བཙུགས་པ་ཅིན་ང་བཅས་ཀོན་ཕོམ་སྦེ་བཞག་ནི། ཏེ་སི་ཀུ་རི་ཊི་ཌི་པོ་ཟིཊ་ག་གིས་ཧེ་མ་བཙུགས་མི་འདི་ལུ་ཏེ་ད་ཨ་ནི་ལུ་ང་བཅས་ཀྱིས་ཁྱིམ་ཀོན་ཕོམ་སྦེ་བཞག་ནི་ཟེར་སླབ་སྦེ་སི་ཀུ་རི་ཊི་ཌི་པོ་ཟིཊ་2་མནཐསི་ཅིག་བཙུགས་ཟེར་སླབ་དེས་པ་ལགས། ད་རུང་ཁོ་གིས་སླབ་མི་ནང་ཟླཝ་གཅིག་གི་ཁྱིམ་གྱི་ཉེན་སྲུང་གི་འཐུས་དངུལ་ཀྲམ་8000་སྤྲོད་ཡི་ཟེར་ཨིནམ་ད་དངུལ་ཀྲམ་ལྷག་ལུས་འདི་མི་སྡེ་བརྡ་བརྒྱུད་ནང་གསལ་བསྒྲགས་འབད་མི་མི་ངོམ་འདི་ཐིམ་ཕུག་ལྷོདཔ་ད་སྤྲོད་ནི་སྦེ་བཞག་ཡི་ཟེར་ཨིན་མས། ཨིན་རུང་མི་ངོམ་འདི་ཐིམ་ཕུག་ལུ་ལྷོད་ནི་སྦེ་ཁོ་གིས་མི་ངོམ་འདི་ལུ་ཚར་ལེ་ཤ་ཅིག་ར་བརྒྱུད་འཕྲིན་བཏང་ཡི་རུང་ཐུག་མ་བཏུབ་ཟེར་བཤད་ཅི། ཨིན་རུང་མི་ངོམ་འདི་གིས་ཡིག་ཐོག་ནང་བརྡ་འཕྲིན་བཏང་དེས་ཟེར་ཨིནམ་ད་དེའི་སྒང་ལས་ཁོ་གི་སྐྱེས་ལོ་54་ལང་མི་ཕོ་སྐྱེས་འདི་དང་ཁོ་གི་ནུ་གཅུང་འདི་གིས་འཇིགས་སྐུལ་ནང་ཚུད་ཡོདཔ་སྦེ་ཧ་གོ་ཡི་ཟེར་ཨིན་མས། ཁོང་གཉིས་འདུག། ཨ་གཉིསཔོ་འདི་གིས་ནུ་གཅུང་འདི་གིས་སྦེ་གནས་སྐབས་སྟོན་ན་འདི་སྦེ་ཨེ་ཀའུནཊ་ནམ་བར་འདི་ག་ར་ཨ་ཅོ་གིས་མས། ཨ་ཅོ་གིས་འདི་ག་ནི་ཡང་མི་ཤེས་པས། ཨ་ཅོ་གིས་འདི་ཡང་དཔེ་ཆ་ཡང་མི་ཤེས་པས། ཅེཊ་ཡང་འབད་མི་ཤེས་པས། ག་ཅི་འབད་མི་ཤེས། ཀོལ་ནང་རྐྱངམ་ཅིག་ལོག་སླབ་ཤེས་པས་ལགས། ད་རུང་ཁོ་གིས་སླབ་མི་ནང་མགུ་སྐོར་རྐྱབ་མི་གཉིསཔོ་འདི་གིས་བརྒྱུད་འཕྲིན་དང་མི་སྡེ་བརྡ་བརྒྱུད་ནང་འབྲེལ་བ་འཐབ་མ་བཏུབ་སྦེ་བཟོ་ནུག་ཟེར་བཤད་ཅི། དེ་ལས་ཁོ་གིས་མི་ངོམ་གཉིསཔོ་འདི་གི་སྤུན་ཆ་དང་ཆ་རོགས་ཚུ་ལས་ལོ་རྒྱུས་སླབ་པའི་སྐབས་མགུ་སྐོར་རྐྱབ་མི་མི་ངོམ་གཉིསཔོ་འདི་ཟླཝ་དྲུག་དེ་ཅིག་གི་ཧེ་མ་ལས་ཐིམ་ཕུག་ལས་འགྱོ་སྟེ་ད་རེས་ཕུན་ཚོགས་གླིང་ལུ་སྡོད་དོ་ཡོདཔ་སྦེ་བདའ་བཟུང་ཡི་ཟེར་ཨིན་མས། ད་རུང་ཁོ་གིས་ཕོ་རྒནམ་འདི་ལུ་ཁྱིམ་གྱི་ཉེན་སྲུང་གི་འཐུས་ཕྱེད་ཀ་ཅིག་ལོག་ཁོ་གི་རྩིས་ཁྲ་ནང་བཙུགས་དགོ་པས་སླབ་རུང་ཁོ་ལས་ཏི་རུ་མ་ཐོབ་ཟེར་ཉན་མ་བཏུབ་ཟེར་ཨིན་མས། དེ་ལས་ང་ལུ་ཅེཊ་འོང་མི་ལེ་ཤ་ཅིག་ལགས། ཁྱོད་ཨིས་ཀེམ་འབདཝ་ཟེར། ང་ཡང་ནཱ་ཨིས་ཀེམ་འགྱོ་དོ་ཡོད་ཟེར། བསམ་རྫོང་ཁ་ལས་འོང་དེ་ལས་ཅེཊ། ཏེ་ཁོང་བསམ་རྫོང་ཁ་ནང་སེམ་པར་སོན་གྱིས་ཁོང་ལུ་མི་13་ད་ཅིག་ཨིས་ཀེམ་འབད་ནུག་པ་ལགས། མ་ཁོང་གིས་མོ་གིས་སླབ་དོ་བཟུམ་འབད་བ་ཅིན། དེ་ལས་ཅོག་ར་ཅིག་སྦེ་ནཱ་ཐིམ་ཕུག་ལས་ཅེཊ་འོང་དེ་ལས་ཁྱོད་ཨིས་ཀེམ་འབདཝ་ཟེར། ང་ཡང་ནཱ་ཨིས་ཀེམ་འབད་ཡི་ཟེར། ཏེ་མགུ་སྐོར་རྐྱབ་མི་ནང་དོགས་པ་ཡོད་མི་ཕོ་རྒནམ་འདི་གིས་བསམ་གྲུབ་ལྗོངས་མཁར་ལུ་ཡང་མགུ་སྐོར་རྐྱབ་སྟེ་ཡོདཔ་སྦེ་ཁྲིམས་སྲུང་འགག་པ་ལུ་སྙན་ཞུ་ཕུལ་ཡོདཔ་ལས་ཁོ་ལུ་སྟབས་མ་བདེཝ་ཡོད་མི་འདི་ཁྲིམས་སྲུང་འགག་པ་ལུ་སྙན་ཞུ་མ་འབད་ཟེར་བཤད་ཅི། དེ་བཟུམ་སྦེ་ཟླཝ་དག་པ་ཅིག་གི་ཧེ་མ་དོགས་པ་ཡོད་པའི་མི་ངོམ་གཉིསཔོ་གིས་སྐྱེས་ལོ་22་ལང་མི་ཨམ་སྲུ་ཅིག་ལུ་ཡང་མགུ་སྐོར་རྐྱབ་ཡོདཔ་ཨིན་མས། Buying and selling का उतो थुक्पा छु अनि रुकी पेज का। ང་གིས་འབྱུང་བཞི་ནང་ལུ་ཁང་མིག་གཉིས་འབད་མི་ཁྱིམ་ཅིག་ཁང་གླ་ཁར་ཡོད་པའི་སྐོར་ལས་མི་སྡེ་བརྡ་བརྒྱུད་ནང་མཐོང་བའི་ཤུལ་ཝཊསི་ཨེཔ་ནང་མི་ངོམ་འདི་དང་འབྲེལ་བ་འཐབ་ཅི། དེ་ཁར་མི་ངོམ་འདི་གིས་ཁོ་ད་ལྟོ་ཐིམ་ཕུག་ལུ་མེད་ཟེར་སླབ་སྟེ། དེ་ལས་ཁོ་གིས་མི་ལེ་ཤ་ཅིག་གིས་ཁྱིམ་དགོ་པས་སླབ་མི་ཐོན་དོ་ཡོདཔ་ལས་ང་ལུ་ཁྱིམ་འདི་ལེན་ཟེར་སླབ་སྟེ། Awa dak pek thani book awa gla shu. མོ་གིས་ཟླཝ་གཅིག་གི་ཁྱིམ་གྱི་ཁང་གླ་ཁྱིམ་གྱི་ཉེན་སྲུང་གི་འཐུས་སྦེ་སྤྲོད་དེ་དངུལ་ལྷག་ལུས་འདི་མི་ངོམ་འདི་ཐིམ་ཕུག་ལུ་ལྷོདཔ་ད་སྤྲོད་ནི་སྦེ་སླབ་ཅི་ཟེར་ཨིན་མས། དེ་ལས་ཡུདཔ་ཅིག་ལས་མོ་གིས་མི་ངོམ་འདི་ལུ་བརྒྱུད་འཕྲིན་ག་དེ་སྦེ་བཏང་རུང་ཐུག་མ་བཏུབ་མ་ཚད་ཡིག་ཐོག་ལུ་ཡི་གུ་བཏང་མི་དང་བློ་སླབ་བཞག་མི་ཚུ་དུས་ཅི་ར་བལྟ་མི་བཏུབ་པས་ཟེར་བཤད་ཅི། ད་རུང་མོ་གིས་སླབ་མི་ནང་མི་ངོམ་འདི་གིས་ངོ་སྤྲོད་ལག་ཁྱེར་དྲ་པར་དང་གཅིག་ཁར་ཁྱིམ་ཁང་གླ་ཁར་སྡོད་ནི་གི་ཡིག་ཆ་ཚུ་བཏང་ཡོདཔ་ལས་མགུ་སྐོར་རྐྱབ་འོང་མནོ་བའི་དོགས་པ་ར་མ་ཆགས་ཟེར་ཨིན་མས། ཨེཌ་ཝཱནསི་གི་ཐད་ཁར་ལྷོདཔ་ད་དེ་ནང་དོགས་པ་མེད་ལགས། ད་ལྟོ་ཟླཝ་གཅིག་གི་ཨེཌ་ཝཱནསི་འདི་སྤྲོད་ཞིནམ་ལས་ཁྱིམ་འདི་ལགས་མ་དགའཝ་འདྲཝ་ཅིག་འབད་བ་ཅིན་ཏེ་ང་བཅས་ཀྱིས་རི་ཕཱནཌ་ཨིན་ལགས། དེ་ལས་ཁྱིམ་འདི་ཏེ་མི་ཁར་ཚུདཔ་འདྲཝ་ཅིག་འབད་བ་ཅིན་ཏེ་ང་བཅས་ཀྱིས་ཏེ་ད་ལྟོ་ནཱ་མེ་རམ་བུ་འདི་ཚུ་ནང་ལས་ང་གིས་ཌི་ཊེལ་འདི་ཚུ་ལགས་ནོན་སྦེ་ཨ་ནི་རེནཊལ་ཨེག་རི་མེནཊ་ཏེ་ཕོརམ་ནང་ལུ་ང་བཅས་ཀྱིས་ཨ་ཐོག་གི་འབད་འོང་། ཏེ་ཌེཊ་15གི་ཚེས་ལགས་འོངམ་ད་ལུ་ཏེ་དགའཝ་འདྲཝ་ཅིག་འབད་བ་ཅིན་ཏེ་ཟླཝ་གཉིས་ཀྱི་སི་ཀུ་རི་ཊི་ཨེཌ་ཝཱནསི་འདི་སྤྲོད་དགོ་ལགས། ཏེ་མ་དགའ་བ་ཅིན་ང་བཅས་ཀྱིས་རི་ཕཱནཌ་འབད་བཅུག་ལགས། Until and unless ཨེག་རི་མེནཊ་ནང་ལུ་སའིན་མ་འབད་ཚུན་ཚོད་ལགས། ཏེ་ཨམ་སྲུ་འདི་གིས་འགོ་དང་པ་ཚར་གཅིག་ཁྲིམས་སྲུང་ཡིག་ཚང་ནང་འགྱོ་ཡི་རུང་ཤུལ་ལས་བཀོ་བཞག་ཡི་ཟེར་ཨིན་མས། Jang police ka din thani anu complain awa mi awa kam ni. ང་གིས་ཁྲིམས་སྲུང་འགག་པ་ལུ་སྙན་ཞུ་འབད་ཡི། དེ་སྒང་ཁྲིམས་སྲུང་གི་ཧོངས་ལས་མི་ངོམ་འདི་གི་རྩིས་ཁྲ་ནང་ལས་ཏི་རུ་བཏོན་མ་བཏུབ་པས་བཟོ་གེ་ཟེར་སླབ་སྟེ། ཨིན་རུང་ང་གིས་བལྟ་བ་ཅིན་ཁོ་གིས་ཏི་རུ་ཚུ་ཧེ་མ་བཏོན་བཏོནམ་འོང་ཟེར་མནོ་ཡི། ད་རུང་ཁྲིམས་སྲུང་གི་ཧོངས་ལས་ང་ལུ་གནད་དོན་འདི་གི་ཐད་ཁར་སྙན་ཞུ་འབད་གེ་ཟེར་སླབ་རུང་མི་ངོམ་འདི་བཟུང་མི་ཚུགས་ནི་མས། ད་རུང་མོ་གིས་མགུ་སྐོར་རྐྱབ་མི་ནང་དོགས་པ་ཡོད་མི་མི་ངོམ་འདི་མང་ཤོས་ཅིག་ས་མཚམས་ཕྱི་ཁ་རྒྱ་གོང་ལུ་སྡོད་དོ་ཡོདཔ་སྦེ་ཧ་གོ་ནུག། དེ་དང་གཅིག་ཁར་ཁྲིམས་སྲུང་འགག་པ་གིས་ཡང་གནད་དོན་འདི་ཚུ་གུ་ཞིབ་དཔྱད་ཚུ་འབད་དོ་ཡོདཔ་སྦེ་ཨིན་མས། ན་ཧིང་ལས་དུས་ཅི་ད་ལྟོ་ཚུན་ཚོད་འགག་སྡེ་འབད་སར་རྒྱུན་ཤོག་ཐོབ་ནུག་ཟེར་སླབ་སྟེ་འཇིགས་སྐུལ་རྐྱབ་མི་གི་གནད་དོན་10་དང་མ་རྩ་བཙུགས་པ་ཅིན་འོང་འབབ་ལོག་ཐབས་སྦེ་ཐོབ་ཟེར་འཇིགས་སྐུལ་རྐྱབ་མི་གི་གནད་དོན་26་དེ་ལས་བིཊ་ཀོའིན་དང་ཀྲིབ་ཊོ་གི་ཏི་རུ་ཚོང་འབྲེལ་དང་འབྲེལ་བའི་གནད་དོན་བརྒྱད་དང་ཨོསི་ཊེ་ལི་ཡ་གི་ཌོ་ལར་ཚོང་སྒྱུར་དང་འབྲེལ་བའི་གནད་དོན་30་ཐོ་བཀོད་འབད་ནུག། དེ་གུ་ཡོངས་འབྲེལ་ནང་སྦེ་ཉོ་ཚོང་རྐྱབ་མི་དང་མི་གཞན་གྱི་ངོ་སྤྲོད་ཚུ་ལག་ལེན་འཐབ་སྟེ་མི་སོ་སོ་ལུ་མགུ་སྐོར་རྐྱབ་ཡོད་མི་དེ་ལས་རྩིས་ཁྲ་ནང་གསང་འཛུལ་འབད་མི་དང་འབྲེལ་བའི་གནད་དོན་དག་པ་ཅིག་ཡང་ཐོ་བཀོད་འབད་ཡོདཔ་ཨིན་མས། ཏེ་མགུ་སྐོར་རྐྱབ་ཡོད་མི་གི་བྱ་ངན་ཚུ་ནང་དངུལ་ཀྲམ་ས་ཡ་18་ལྷགཔ་ཅིག་ཐོན་དོ་ཡོདཔ་ད་དེའི་ནང་ལས་འགག་སྡེ་གིས་ད་ལྟོ་ཚུན་ཚོད་དངུལ་ཀྲམ་ས་ཡ་8་ལྷགཔ་ཅིག་ལོག་ཐོབ་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་སྒྲོལ་དཀར་གྱིས་སྙན་ཞུ་ཕུལཝ་ཨིན། ཨོ་པེག་རྒྱལ་སྤྱིའི་གོང་འཕེལ་མ་དངུལ་ཟེར་མི་ལས་སྡེ་གིས་འབྲུག་ལུ་གློག་མེ་ལས་འགུལ་ཡར་དྲག་གཏང་ནི་གི་དོན་ལས་སྐྱིན་འགྲུལ་ཡུ་ཨེསི་ཌོ་ལར་ས་ཡ་50་བྱིན་ཡོདཔ་ཨིན་པས། ཏེ་མ་དངུལ་དེ་ཡང་ཤར་ཕྱོགས་ལུ་མེ་ག་ཝཊ་45་འབད་མི་གི་གམ་རི་ཆུ་གློག་མེ་ལས་འགུལ་དང་ནུབ་ཕྱོགས་ཁ་ཐུག་ལུ་འབད་བ་ཅིན་མེ་ག་ཝཊ་25་འབད་མི་གི་བོད་ཁ་ནང་གློག་མེ་ལས་འགུལ་ཆུང་བ་གཉིས་རྐྱབ་ནི་གི་དོན་ལས་ལག་ལེན་འཐབ་ནི་སྦེ་འདུག། ཏེ་དེ་དང་གཅིག་ཁར་ལུ་ལས་འགུལ་འདི་གཉིས་ལུ་བརྟེན་ཏེ་སྦེ་བཀྲ་ཤིས་སྒང་དང་ཐིམ་ཕུག་རྫོང་ཁག་བརྩིས་ཏེ་སྦེ་ལུང་ཕྱོགས་ཁག་གི་མི་སྡེ་འདི་ཚུ་ནང་ལུ་ཁྱིམ་གུང་པ་སྟོང་ཕྲག་50་དེ་ཅིག་ལུ་གློག་མེ་བརྟན་ཏོག་ཏོ་སྦེ་ཐོབ་ཚུགས་ནི་ཨིན་མས། ཏེ་ཨོ་པེག་མ་དངུལ་གྱི་འོང་འབབ་ཉུང་སུ་དང་བར་མ་འབད་མི་གི་རྒྱལ་ཁབ་འདི་ཚུ་ནང་ལུ་དཔལ་འབྱོར་དང་མི་སྡེ་གོང་འཕེལ་གཏང་ནི་གི་དོན་ལས་གོང་འཕེལ་འགྱོ་བའི་སྒང་ཡོད་མི་རྒྱལ་ཁབ་འདི་ཚུ་དང་རྒྱལ་སྤྱིའི་གོང་འཕེལ་གྱི་མི་སྡེ་འདི་ཚུ་དང་གཅིག་ཁར་ལུ་མཉམ་འབྲེལ་འབད་དོ་ཡོདཔ་ཨིན་པས། མི་རློབས་ཞིབ་དཔྱད་ཀྱི་ཀེན་སར་ཐོ་བཀོད་དང་འཁྲིལ་བ་ཅིན་རྒྱལ་ཁབ་ནང་ལུ་ཨོམ་གྱི་ཀེན་སར་ཐོབ་མི་མཐོ་ཤོས་ར་བསམ་རྩེ་རྫོང་ཁག་ནང་ལུ་ཡོདཔ་ཨིན་པས། ཏེ་དེ་སྤྱི་ལོ་2019་ལས་22་ཚུན་ཨོམ་གྱི་ཀེན་སར་ཐོབ་མི་25་དེ་ཅིག་སྙན་ཞུ་འབད་དེ་འབད་འདུག། ཏེ་ཀེན་སར་ཐོབ་མི་གི་གྱངས་ཁ་ཡར་སེང་འགྱོ་དོ་ཡོདཔ་ལས་འབྲུག་ཀེན་སར་ཞི་ཚོགས་ཀྱིས་གསོ་བའི་ལྷན་ཁག་དང་བསམ་རྩེ་རྫོང་ཁག་བདག་སྐྱོང་དང་གཅིག་ཁར་ལུ་འཕྲལ་ཁམས་ཅིག་ཁར་ལུ་བསམ་རྩེ་ལུ་ཨོམ་གྱི་ཀེན་སར་གྱི་ཟླཝ་སྦེ་བརྩི་སྲུང་འབད་དེ་སྦེ་ནད་གཞི་དེ་གི་སྐོར་ལས་གོ་བ་བརྡ་སྤྲོད་དེ་ཚུ་སྤེལ་ཡོདཔ་ཨིན་པས། མི་རློབས་ཞིབ་དཔྱད་ཀྱི་ཀེན་སར་ཐོ་བཀོད་དང་འཁྲིལ་བ་ཅིན་ལོ་བཞི་ནང་ལུ་རྒྱལ་ཁབ་ནང་ཨོམ་གྱི་ཀེན་སར་ཐོབ་མི་143་སྙན་ཞུ་འབད་ནུག། ད་རུང་ཐོ་བཀོད་དང་འཁྲིལཝ་ད་གསར་སྤང་དང་བཀྲ་ཤིས་སྒང་དེ་ལས་རྩི་རང་རྫོང་ཁག་རེ་ནང་ཀེན་སར་ཐོབ་མི་10་ལས་ལྷག་སྟེ་སྙན་ཞུ་འབད་ཡོདཔ་ཨིན་མས། དེ་དང་གཅིག་ཁར་ན་ཧིང་ལོ་གཅིག་ནང་ལུ་རྒྱལ་ཁབ་ནང་ཨོམ་གྱི་ཀེན་སར་ཐོབ་མི་52་སྙན་ཞུ་འབད་ས་ལས་11་དེ་བསམ་རྩེ་རྫོང་ཁག་ལས་ཨིན་མས། ཏེ་མི་རློབས་ཞིབ་དཔྱད་ཀྱི་ཀེན་སར་ཐོ་བཀོད་སྡེ་ཚན་དེ་ཡང་འབྲུག་ཀེན་སར་ཞི་ཚོགས་ཀྱིས་ཀེན་སར་གྱི་ནདཔ་ཚུ་གི་ཐོ་བཀོད་བཞག་ནིའི་དོན་ལུ་འགོ་བཙུགས་ནུག། ད་རེས་སྡེ་ཚན་དེ་ཐིམ་ཕུག་རྒྱལ་ཡོངས་གཙོ་བསྟེན་སྨན་ཁང་ནང་ལས་མོ་ནད་མཁས་མཆོག་དྲུང་འཚོ་ཨོ་རྒྱན་མཚོ་མོ་གིས་འགོ་ཁྲིད་འབད་དེ་ཡོདཔ་ད་གོ་བརྡའི་ལས་རིམ་ཚུ་ཡང་མོ་གིས་འགོ་འདྲེན་འཐབ་དོ་ཡོདཔ་ཨིན་མས། ཏེ་དྲུང་འཚོ་ཨོ་རྒྱན་མཚོ་མོ་གིས་སླབ་མི་ནང་ལོ་ལྟར་བཞིན་དུ་བསམ་རྩེ་ལས་ཨོམ་གྱི་ཀེན་སར་ཐོབ་མི་དྲུག་དང་བདུན་དེ་ཅིག་མ་ཆད་པར་ཐོན་མི་དེ་རྫོང་ཁག་ཚུ་གི་གྲས་ལས་གྱངས་ཁ་མཐོ་ཤོས་ཅིག་ཨིན་ཟེར་བཤད་ཅི། 25་དེ་ཅིག་ནཱ་བསམ་རྩེ་ལས་མས། ཏེ་གཞན་རྫོང་ཁག་ནང་ལས་20་ལྷག་སྟེ་ག་ལུ་ཡང་མིན་ནུག་པ། དེ་འབདཝ་ད་གསར་སྤང་རྩི་རང་དར་དཀར་ན་ཨ་ནི་ཚུ་ཆུ་ཁ་དེ་ཚུ་ལུ་ཡང་ཏེ་ཨ་ཙི་མངམ་འདུག་ལགས། ཨ་ནི་སྦེ་བལྟཝ་ད་རྫོང་ཁག་བལྟཝ་ད་ལགས། ཏེ་ཨོམ་གྱི་ཀེན་སར་ཐོབ་མི་མང་ཤོས་ཅིག་ལྷོ་ཕྱོགས་རྫོང་ཁག་ཚུ་ནང་ལས་ཐོན་མི་དེ་གནད་དོན་ག་ཅི་ལུ་བརྟེན་ཏེ་ཨིན་ན་གསལ་རི་རི་ཅིག་མ་ཤེས་རུང་ཁོང་གི་ཁ་ཐུག་ལས་བརྩོན་ཤུགས་བསྐྱེད་དོ་ཡོདཔ་སྦེ་བཤད་ཅི། ཏེ་རྒྱལ་ཁབ་ཡར་རྒྱས་འགྱོཝ་ད་ཏེ་ཨོམ་གྱི་ཀེན་སར་མངམ་མངམ་ཐོན་མི་ལགས། དེ་ལས་གཅིག་འདི་ང་བཅས་ར་ལུས་སྦྱོང་མ་འབད་ཏེ་ཟླ་གྲངས་ཆེ་ཤོས་ལས་ཉམས་ད་དེ་ལས་ཤ་དམརཔོ་དེ་ཚུ་དང་མངམ་ཟ། དེ་ལས་ཆང་ཨ་ནི་ཚུ་གིས་ཐོན་མི་ལགས། དེ་འབདཝ་ད་རོགས་ནཱ་བསམ་རྩེ་གི་མི་དེ་ཚུ་གིས་དེ་རོགས་ཨ་ནི་དེ་ཚུ་ག་ཅི་སྦེ་ཨོམ་གྱི་ཀེན་སར་ནཱ་མངམ་ཐོན་མི་ག་དེ་ང་བཅས་ད་ལྟོ་མ་བལྟ་ལགས། ཏེ་གོ་བརྡའི་ལས་རིམ་འདི་གི་སྐབས་ལུ་ཨོམ་གྱི་ཀེན་སར་འདི་ལྷག་སུ་ཅིག་སྦེ་བདའ་ཟུན་པ་ཅིན་སྨན་བཅོས་འབད་ཚུགས་པའི་ནད་གཞི་ཅིག་ཨིནམ་སྦེ་སླབ་དོ་ཡོདཔ་ཨིན་མས། དེ་དང་གཅིག་ཁར་འབྲུག་ཀེན་སར་ཞི་ཚོགས་ཀྱིས་སླབ་མི་ནང་སྤྱི་ལོ་2001་ལས་ད་ལྟོ་ཚུན་ཨོམ་གྱི་ཀེན་སར་ལུ་བརྟེན་མི་44་ལུ་ཤི་རྐྱེན་བྱུང་ཡོད་རུང་ན་ཧིང་ཤི་རྐྱེན་བྱུང་མི་དྲུག་ལས་བརྒལ་མེདཔ་ལས་གྱངས་ཁ་འདི་མར་ཕབ་སོང་ཡི་ཟེར་ཨིན་མས། ཏེ་གོ་བརྡའི་ལས་རིམ་འདི་འཕྲལ་ཁམས་ཅིག་ཁར་སྤ་རོ་དང་སྤུ་ན་ཁ་ལུ་ཡང་འགོ་འདྲེན་འཐབ་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་རྩེ་ལས་པ་སངས་རྡོ་རྗེ་གི་སྙན་ཞུ་འདི་ཕུརབ་རྡོ་རྗེ་གིས་བསྡུ་ལེན་འབདཝ་ཨིན། སི་ནོ་མེན་རེསི་ཟེར་མི་གི་བང་རྒྱུག་གི་ལས་རིམ་ནང་ལུ་བང་རྒྱུགཔ་འདི་ཚུ་ད་རེས་ཞག་དང་པ་འདི་ཏ་རིག་ན་ཟེར་ས་ལུ་སྡོདཔ་ཨིན་མས། ཏེ་ལས་རིམ་འགོ་བཙུགས་ས་ལས་ཞག་སྡོད་ས་ཚུན་ཚོད་ལུ་ཀི་ལོ་མི་ཊར་38་དེ་ཅིག་གི་རྩིས་ཡོདཔ་ད་ད་རེས་ཉིནམ་དང་པའི་གི་ནང་ལུ་རྒྱལ་གཞུང་བསྟན་སྲུང་དམག་སྡེ་ནང་ལས་སངས་རྒྱས་དབང་ཕྱུག་གིས་ཀི་ལོ་མི་ཊར་38་དེ་དུས་ཡུན་ཆུ་ཚོད་6་དང་སྐར་མ་31་དང་སྐར་ཆ་21་གི་ནང་ལུ་མཇུག་བསྡུ་ནུག། ད་རུང་ཏེ་རྒྱལ་གཞུང་བསྟན་སྲུང་དམག་སྡེ་ནང་ལས་ར་བཀྲ་ཤིས་ནོར་བུ་གིས་ཀི་ལོ་མི་ཊར་38་དེ་ དུས་ཡུན་ཆུ་ཚོད་6་དང་སྐར་མ་32་དང་སྐར་མ་13་གྱི་ནང་ལུ་འགྱོ་ཚུགས་ཏེ་འབད་འདུག། ཏེ་སྟ་རི་ནང་ལུ་ལྷོད་མི་གསུམ་པམ་འདི་ལ་ཡ་ལས་ཨིན་པའི་ལེགས་སྐྱེས་ཨིནམ་ད་ཁོ་གིས་དུས་ཡུན་ཆུ་ཚོད་6་དང་སྐར་མ་35་དང་སྐར་ཆ་44་དེ་ཅིག་འགོར་ཡོདཔ་ཨིན་པས། ཏེ་བང་རྒྱུག་མི་ཨམ་སྲུ་འདི་ཚུ་གི་གྲས་ལས་སྟ་རི་ནང་ལུ་ཧེ་མ་ལྷོད་མི་འདི་ལ་ཡ་ལས་ཨིན་མི་པདྨ་ཆོས་སྐྱིད་ཨིན་པས། ཏེ་མོ་གིས་དུས་ཡུན་ཆུ་ཚོད་7་དང་སྐར་མ་10་དང་སྐར་ཆ་10་འགོར་ཡོདཔ་ད་དེ་གི་ཤུལ་ལས་འཇར་མ་ནི་ལས་རོ་ས་ན་ཨིན་པས། ཏེ་མོ་གིས་དུས་ཡུན་ཆུ་ཚོད་7་དང་སྐར་མ་15་དང་སྐར་ཆ་21་ནང་ལུ་ལྷོད་ཡོདཔ་ཨིན་པས། དེ་ལས་སྟ་རི་ནང་ལུ་ལྷོད་མི་ཨམ་སྲུ་གསུམ་པམ་འདི་ཧེ་མའི་གི་བང་རྒྱུག་གི་སྐབས་ལུ་ཨང་དང་པ་ཐོན་མི་ཀརྨ་དབྱངས་སྒྲོན་མོ་ར་ཨིན་པས། ཏེ་མོ་གིས་དུས་ཡུན་ཆུ་ཚོད་8་དང་སྐར་མ་44་གོ་མ་ཁྲིག་སྐར་མ་24་དང་སྐར་ཆ་27་དེ་ཅིག་འགོར་ཡོདཔ་ཨིན་པས། སི་ནོ་མེན་རེསི་ཟེར་མི་གི་བང་རྒྱུག་གི་ལས་རིམ་ཐེངས་གཉིས་པ་འདི་ད་གཟའ་དྲོ་པ་ཆུ་ཚོད་7་ལུ་ལ་ཡ་ལས་འགོ་བཙུགས་ནུག། ཏེ་བང་རྒྱུག་འདི་ནང་ལུ་རྒྱལ་ཁབ་ནང་འཁོད་ཀྱི་བང་རྒྱུགཔ་བདུན་བརྩིས་ཏེ་སྦེ་བང་རྒྱུགཔ་16་གིས་གྲལ་ཁར་གཏོགས་ཏེ་ཡོདཔ་ད་ཁོང་ཆ་ཁྱབ་ཀྱིས་ཀི་ལོ་མི་ཊར་186་བང་རྒྱུག་སྟེ་སྦེ་གཟའ་མིག་དམར་ལུ་བུམ་ཐང་ལས་སྦེ་མཇུག་བསྡུ་ནི་གི་ལས་རིམ་འདུག། ཏེ་སི་ནོ་མེན་རེསི་ཟེར་མི་གི་བང་རྒྱུག་གི་ལས་རིམ་འདི་གིས་གནམ་གཤིས་འགྱུར་བའི་གི་གནོད་པ་འདི་ཚུ་གི་སྐོར་ལས་གོ་བརྡ་སྤེལ་ཚུགས་ནི་ཨིན་མས། བང་རྒྱུག་གི་ལས་རིམ་འདི་ད་རིས་རྒྱལ་འཛིན་ལ་ཁའི་དུས་སྟོན་ཉིནམ་གཉིས་པའི་ནང་འགོ་བཙུགས་ཡི། ལས་རིམ་འདི་ལེགས་ཤོམ་སྦེ་མཇུག་བསྡུ་ཚུགས་པའི་རེ་བ་ལུ་ས་གནས་ཀྱི་གནས་བདག་གཞི་བདག་ཚུ་ལུ་ལྷ་བསང་ཁྲུས་གསོལ་དང་གསེར་སྐྱེམས་ཚུ་ཕུལ་ཏེ་འགོ་བཙུགས་ནུག། ང་བཅས་ར་ནཱ་ལུ་ཡང་ཏེ་སྦྱང་བ་ཅིག་འབད་འབདཝ་ད་ལུ་ཏེ་དོ་འགྲན་འདི་དོ་འགྲན་ཅན་ཅིག་སྦེ་ར་འབད་དགོ་ཟེར། ཏེ་ད་ཅི་ཞུ་དོ་བཟུམ་སྦེ་ཏེ་རེ་བ་འདི་རི་བཟུམ་ཅིག་བསྐྱེད་པ་ཅིན་འབྲས་བུ་འདི་གཡག་བཟུམ་ཅིག་འབྱུང་ཟེར། མ་པ་འདི་རེ་བ་ཅིག་འདི་བསྐྱེད་དེ་གིས་སྦེ་ཏེ་དང་པ་ཐོན་ཚུགས་པའི་གི་རེ་བ་ཅིག་ར་བསྐྱེད་དོ་ལགས། ཧེ་མ་བཟུམ་སྦེ་ར་རྩ་འགེངས་ཚུགས་མི་བཏང་ལགས། ཏེ་འདི་འབདཝ་ད་འདི་ང་དུས་ཅི་ཨ་ཙི་ཅིག་རྐངམ་ཨ་ཙི་མ་དོ་ཡོད་ལགས། ཨ་ཙི་ཅིག་ཧེ་མ་ལས་ར་ནཱ་སྦེ་ཟླཝ་གསུམ་དེ་ཅིག་ཡར་སོང་ལགས། ཏེ་ག་དེ་འབད་ཚུགས་འོང་མནོ་ཚ་གྱང་ཡོད་ལགས། ཏེ་འབད་ཚུགས་པ་ཅིན་ནི་ཨམ་དང་པ་ར་འགྱོ་ནི་མནོ་བསམ་ར་བཏང་དོ་ཟེར་ཞུ་ནི་ལགས། སྦྱོང་བརྡར་ཚུ་འདི་ལེགས་ཤོམ་སྦེ་ར་འབད་ཡི་ལགས། ང་རྐངམ་འདི་ག་དེམ་ཅིག་ར་འབད་རུང་མ་དྲག་ཟེར་ཞུ་དོ་ལགས། I am taking home to Germany and to Europe, the ས་གནས་ནང་སྡོད་མི་ཚུ་གནམ་གཤིས་འགྱུར་བ་ལུ་བརྟེན་ཐོ་ཕོག་སྟེ་ཡོད་མི་ལུ་བལྟཝ་ད་སེམས་ཡང་མི་དགའ། དེ་གིས་སྦེ་ང་གིས་ང་ར་སྡོད་ས་འཇར་མ་ནི་དང་ཡུ་རོབ་ལུ་དཀའ་ངལ་འདི་སེལ་དགོཔ་ཁག་ཆེ་བའི་སྐོར་ལས་གོ་བརྡ་སྤེལ་ནི་ཨིན། So I'm bringing home that we really need to change things. ཉིནམ་ལྔའི་བང་རྒྱུག་གི་སྐབས་ལུ་ས་མཐོ་ས་མི་ཊར་7500་ལྷགཔ་ཅིག་གི་ས་ཁ་དང་ལུང་ཚུ་བརྒལ་ཏེ་གནམ་གཤིས་འགྱུར་བའི་སྐོར་ལས་གོ་བརྡ་སྤེལ་ནི་གི་བང་རྒྱུག་གི་ལས་རིམ་ཚུ་གི་གྲས་ལས་ལཱ་ཁག་ཆེ་ཤོས་ཅིག་ཨིན་མས། We made several decisions to improve the event and to make it ང་བཅས་ཀྱིས་བང་རྒྱུག་འདི་ཡར་དྲག་བཏང་ནི་དང་ཉེན་སྲུང་ཡོདཔ་སྦེ་བཟོ་ནིའི་དོན་ལུ་ཐབས་ལམ་ལེ་ཤ་ར་བཏོན་ཡི། དེ་ཚུ་གི་གྲས་ལས་གཅིག་འདི་བང་རྒྱུག་མི་གི་གྱངས་ཁ་མར་ཕབ་འབད་ཡི། བང་རྒྱུག་མི་ཚུ་ཡང་བང་རྒྱུགཔ་དྲག་ཤོས་ཚུ་ཡོད། Comfortable with the people that we brought to participate. ཏེ་སི་ནོ་མེན་རེསི་ཟེར་མི་བང་རྒྱུག་ལས་རིམ་འགོ་དང་པ་འདི་མགར་ས་ལས་འགོ་བཙུགས་ཡོད་རུང་དུས་ཅི་བང་རྒྱུག་ཐེངས་གཉིས་པ་འདི་ལ་ཡ་ལུ་རྒྱལ་འཛིན་ལ་ཁའི་དུས་སྟོན་བརྩི་སྲུང་འབད་སའི་ཐང་ནང་ལས་འགོ་བཙུགས་ནུག། དེ་ཡང་བང་རྒྱུག་མི་ཚུ་ས་ཁ་མཐོ་སར་སྡོད་མི་ཚུ་དང་གཅིག་ཁར་གནམ་གཤིས་འགྱུར་བའི་སྐོར་ལས་གོ་བརྡ་སྤེལ་ནིའི་དོན་ལུ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་མགར་ས་ལས་སྤྱན་སྔ་རྡོ་རྗེ་གི་སྙན་ཞུ་འདི་བསོད་ནམས་གཡུ་སྒྲོན་གྱིས་བསྡུ་ལེན་འབདཝ་ཨིན། ལྷོ་ཨེ་ཤི་ཡ་རྐང་རྩེད་ཚོགས་པའི་གི་ཨམ་སྲུ་གི་འགྲན་བསྡུར་ནང་ལུ་འབྲུག་གི་རྒྱལ་ཡོངས་ཨམ་སྲུ་གི་རྐང་རྩེད་སྡེ་ཚན་འདི་མཐའ་གཅིག་འོག་མའི་གི་ནང་ལུ་ལྷོད་ཡོདཔ་ཨིན་པས། ཏེ་དེ་ད་རེས་འབྲུག་པའི་སྡེ་ཚན་གྱིས་གོལ་13་བཙུགས་ཏེ་སྦེ་མཱལ་དིབས་ཀྱི་སྡེ་ཚན་ལས་རྒྱལ་ཡོདཔ་ད་མཱལ་དིབས་ཀྱི་སྡེ་ཚན་གྱིས་གོལ་གཅིག་བཙུགས་མ་ཚུགསཔ་ཨིན་མས། That was rather wasteful, but still there is a chance. Another shot put in, and that's the very first goal. ད་རེས་ཀྱི་རྩེད་འགྲན་ནང་བར་མཚམས་མ་ལེན་པའི་ཧེ་མ་འབྲུག་པའི་སྡེ་ཚན་གྱིས་གོལ་དྲུག་བཙུགས་ཡོདཔ་ད་བར་མཚམས་ཀྱི་ཤུལ་ལས་གོལ་བདུན་འབདཝ་ད་བསྡོམས་ཀྱིས་གོལ་13་བཙུགས་ཡོདཔ་ཨིན། And that is another cross and another shot. That is the hat-trick. རྩེད་འགྲན་འདི་ནང་འབྲུག་པའི་རྐང་རྩེདཔ་བདེ་སྐྱིད་ལྷ་འཛོམས་ཀྱིས་གོལ་ལྔ་བཙུགས་ཡོདཔ་ལས་རྩེད་འགྲན་པ་དྲག་ཤོས་སྦེ་ཐོན་ནུག། མེཆ་གསུམ་ཆ་ར་ནང་ང་བཅས་པི་ལེ་ཡར་ཐོབ་ཅི་ལགས། ཨ་ནཱ་ལས་ I got for the second time. ད་ང་བཅས་སེ་མི་ཕའི་ནལ་ལྷོད་ཅི་ལགས། ཨ་ནི་དེ་ལས་གནམ་མེད་ས་མེད་རྩ་འགེངས་ལགས། So I'm really happy with the result today. Obviously, the three points. ད་རེས་ཀྱི་གྲུབ་འབྲས་ལུ་ད་སེམས་དགའ་སྟེ་ཡོད། སྐུ་གསུམ་ཐོབ་མི་དང་བསྟུན་མཐའ་གཅིག་འོག་མའི་ནང་ལྷོདཔ་ཐག་བཅད་ཨིན། དེ་འབདཝ་ལས་ཤུལ་མའི་རྩེད་འགྲན་གྱི་དོན་ལུ་གྲ་སྒྲིག་འབད་དགོཔ་ཨིན། ད་རེས་གོལ་བཙུགས་ཐངས་ལུ་བལྟ་སྟེ་ཡང་ངེས་ར་ཨིན། ཧེ་མ་འབྲུག་པའི་སྡེ་ཚན་གྱི་གོལ་མཐོ་ཤོས་ལྔ་སྦེ་ཨིན་མས། ད་རེས་13་བཙུགས་ཡོདཔ་ལས་དེ་གིས་འབྲུག་ལུ་ཨམ་སྲུའི་རྐང་རྩེད་ཡར་དྲག་འགྱོ་བའི་བརྡ་སྟོནམ་ཨིན། There's evidence of the development of women's football in Bhutan. མཐའ་གཅིག་འོག་མའི་རྩེད་འགྲན་ཚུ་གཟའ་ཟླཝ་གི་ཚེ་རྩེད་ནི་ཨིནམ་ད་མཐའ་གཅིག་འགྲན་བསྡུར་འདི་གཟའ་ཕུརཔ་གི་ཚེ་རྩེད་ནིའི་ལས་རིམ་འདུག། ད་རེས་ཀྱི་འགྲན་བསྡུར་ནང་རྒྱལ་ཁབ་བདུན་གྱི་སྡེ་ཚན་ཚུ་གིས་དོ་འགྲན་འབད་དོ་ཡོདཔ་ཨིན་མས། ཀརྨ་དབང་འདུས་ཀྱི་སྙན་ཞུ་འདི་ཕུརབ་རྡོ་རྗེ་གིས་བསྡུ་ལེན་འབདཝ་ཨིན། Bhutan T20 International Quadrangular Series ཟེར་མི་གི་ཀིར་ཀེཊ་གི་འགྲན་བསྡུར་ནང་ལུ་ད་རེས་ཨང་གསུམ་པའི་གི་དོན་ལས་འབྲུག་པའི་སྡེ་ཚན་དང་ཨིན་ཌོ་ནེ་ཤི་ཡ་སྡེ་ཚན་གཉིས་ཀྱི་བར་ན་ལུ་རྩེད་འགྲན་འབད་ཡི། ཏེ་དེ་སྒང་འབྲུག་པའི་སྡེ་ཚན་གྱིས་ཝི་ཀེཊ་གཅིག་གིས་སྦེ་རྒྱལ་ཏེ་སྦེ་འགྲན་བསྡུར་ནང་ལས་ཨང་གསུམ་པ་ཐོན་ཡོདཔ་ཨིན་པས། ཏེ་ནངས་པ་མཐའ་དཔྱད་འགྲན་བསྡུར་འདི་ཐའི་ལེནཌ་གྱི་སྡེ་ཚན་དང་མཱལ་དིབསི་གི་སྡེ་ཚན་གཉིས་ཀྱི་བར་ན་ལུ་རྩེད་ནི་གི་ལས་རིམ་འདུག། ཨིན་ཌོ་ནེ་ཤི་ཡ་གིས་ཊོསི་རྒྱལ་བའི་ཤུལ་མ་འབྲུག་པའི་སྡེ་ཚན་ལུ་བོ་ལིང་དང་པ་རྐྱབ་དགོ་པའི་སླབ་ཡོདཔ་ད་འབྲུག་པའི་བོ་ལར་ཟླ་བ་གིས་དུས་འཕྲལ་ལས་ཨོ་ཝར་དང་པའི་ནང་ཝི་ཀེཊ་གཉིས་དང་དེ་གི་ཏེ་ཤུལ་བདའ་སྟེ་ར་ཝི་ཀེཊ་གཅིག་ཐོབ་ཚུགས་ནུག། ཏེ་འབྲུག་པའི་སྡེ་ཚན་གྱིས་ཨོ་ཝར་བཞི་གི་ནང་འཁོད་ཝི་ཀེཊ་བཞི་ཐོབ་ཚུགས་ཏེ་ར་འབད་རུང་ཝི་ཀེཊ་ལྔ་པ་ཐོབ་ཚུགས་ཚུགས་ཨོ་ཝར་18པ་ཚུན་ཚོད་སྒུག་དགོཔ་ཐོན་ནུག། ཨིན་ཌོ་ནེ་ཤི་ཡ་གིས་བེ་ཊིང་ལེགས་ཤོམ་སྦེ་བལྟ་ཞིན་ན་གོ་ལེ་སྦེ་རྐྱབ་ཡོདཔ་ད་བེ་ཊིང་རྐྱབ་མི་གུ་ན་ཨར་ཏ་ཝཱན་གྱིས་རཱན་41བཟོ་སྟེ་ཁོ་ར་གི་སྡེ་ཚན་གྱི་རཱན་105བཟོ་ནི་ནང་ལུ་ལྷན་ཐབས་འབད་ནུག། ཏེ་འབྲུག་པའི་སྡེ་ཚན་གྱིས་བེ་ཊིང་རྐྱབ་པའི་སྐབས་ལཱ་ཁག་བཏང་སྟེ་ཡོདཔ་ད་དེ་ཡང་ཝི་ཀེཊ་གཅིག་ཤུལ་གཉིས་ཤུལ་སྦེ་ཤོར་མི་དང་རཱན་གནམ་མེད་ས་མེད་བཟོ་མ་ཚུགས་མི་ལུ་བརྟེན་ཨིན་མས། ཏེ་རྩེད་འགྲན་འདི་ཐག་བཅད་ནི་གི་དོན་ལུ་མཐའ་མཇུག་གི་ཨོ་ཝར་ནང་ལུ་ལྷོད་ཡོདཔ་ད་དེ་ནང་ལུ་འབྲུག་གིས་རྒྱལ་ཁ་མ་ཐོབ་པའི་ཧེ་མ་ཝི་ཀེཊ་གཅིག་ཡང་ཤོར་ཡོདཔ་ཨིན་མས། ཏེ་འབྲུག་པའི་རྩེད་འགྲན་པ་ཟླ་བ་གིས་བོ་ལིང་མ་བཏུབ་བཏུབ་སྦེ་རྐྱབ་མི་ལུ་བརྟེན་རྩེད་འགྲན་པ་དྲག་ཤོས་སྦེ་ངོས་འཛིན་འབད་ནུག། དཔལ་ལྡན་འབྲུག་པ་རྒྱལ་ལོ། ཏེ་འབྲུག་པའི་སྡེ་ཚན་འགོ་ཁྲིདཔ་གིས་སླབ་མི་ནང་ཁོ་གིས་རྩེད་འགྲན་པ་ཚུ་གི་ཁ་ཐུག་ལས་ད་རེས་ཀྱི་འགྲན་བསྡུར་འདི་ནང་ལེགས་ཤོམ་སྦེ་རྩེད་ཚུགས་མི་འདི་ལུ་སེམས་དགའ་ཡི་ཟེར་ཨིན་མས། ད་རེས་ང་བཅས་རྐྱབ་ནི་འདི་ཀྲི་ཀེཊ་ཀྱི་ཐོག་ལས་ལྷོདཔ་ད་འདི་རྐྱབ་ནི་འདི་ལེགས་ཤོམ་སྦེ་རྐྱབ་མ་ཚུགས། But then ག་ཅི་ཁག་ཆེ་ཟེར་བ་ཅིན་རང་གི་ཉིནམ་མེདཔ་ད་རྒྱལ་ནི་གི་རྒྱལ་ཐངས་འདི་ཁག་ཆེ་བས་ལགས། ཨ་ནི་གི་ཨེགསི་པི་རི་ཡེནསི་ཅིག་ཨ་ལུ་འདི་ཚུ་ཐོབ་སྦེ་སེམས་ཅིག་དགའ་ཡི་ལགས། ད་ང་བཅས་བྷུ་ཊཱན་ཀྲི་ཀེཊ་ནེ་ཤ་ནཱལ་ཊིམ་ནང་ལྷོདཔ་ད་ལགས། ནམ་བར་ཨོཕ་གེམསི་འདི་ཁག་ཆེ་ལགས། ང་བཅས་ལཱསཊ་མེཆ་འདི་ཟླཝ་དགུ་གི་ཧེ་མ་རྐྱབ་ནུག་ལགས། དེ་ལས་ཟླཝ་དགུའི་རྒྱབ་ལས་ལོག་འོངམ་སྦེ་དེ་ལས་ངོ་མ་གྲའུནཌ་ནང་པརེཀ་ཊིསི་འབད་མ་ཚུགས། ཨིན་ཌོརསི་ནང་འབད་འབདཝ་ད་ཁག་ཆེ་ཤོས་འདི་ར་གེམ་མངམ་རྐྱབ་དགོཔ་འདི་ཁག་ཆེ་ལགས། དེ་བཟུམ་སྦེ་ཨིན་ཌོ་ནེ་ཤི་ཡ་གི་སྡེ་ཚན་འགོ་ཁྲིདཔ་གིས་ཡང་སླབ་མི་ནང་ད་རེས་ཀྱི་འགྲན་བསྡུར་འདི་ཁོ་གི་སྡེ་ཚན་གྱི་དོན་ལས་ཉམས་མྱོང་ཅན་ཅིག་དང་ལེགས་བཅོས་འབད་དགོ་པའི་ས་གོ་ཚུ་སྟོན་ཚུགས་ནི་གི་གོ་སྐབས་ཅིག་སྦེ་བྱུང་ཡི་ཟེར་ཨིན་མས། Bhutan is really beautiful country. We are so grateful to be here playing such a beautiful ground in the འབྲུག་རྒྱལ་ཁབ་འདི་ག་ནི་བ་མཛེས་པའི་རྒྱལ་ཁབ་ཅིག་ཨིན་མས། ང་བཅས་ཡང་ནཱ་ལུ་རྩེད་པར་འོང་ནི་གོ་སྐབས་ཐོབ་སྟེ་དགའ་ཚོར་སྦོམ་བྱུང་ཡི། འགྲན་བསྡུར་གྱི་སྐབས་ང་བཅས་ལུ་ཡོན་ཏན་དང་ཉམས་མྱོང་ལེ་ཤ་ཐོབ་ཅི། From this tournament, we can take a lot of experience and improve ourselves back in Indonesia. འབྲུག་པའི་སྡེ་ཚན་གྱིས་ང་བཅས་ར་གི་ས་གོ་ནང་མཐའ་དཔྱད་འགྲན་བསྡུར་ནང་མ་ལྷོད་པར་བློ་ཕམ་ཡོད་དེ་ར་འབད་རུང་ཨ་ནི་བློ་ཕམ་ནི་འདི་ད་རྒྱབ་བཙུགས་བཞག་ཞིནམ་ད་ཤུལ་མ་གི་འགྲན་བསྡུར་གྱི་དོན་ལུ་གཙོ་བོ་སྟོན་དགོ་ནི་ཨིན་མས། ཏེ་ཤུལ་མ་གི་འགྲན་བསྡུར་འདི་ཡང་གནམ་ལོ་2026ལོའི་ ICC T20 Cricket World Cup འདི་ཨིནམ་ད་དེ་གི་དོན་ལུ་གོ་སྐབས་ཀྱི་རྩེད་འགྲན་འདི་ཤུལ་མ་གི་ཟླཝ་མཇུག་བསྡུ་ཁམས་ཅིག་ཁར་ཀ་ཊར་ལུ་སྦེ་རྩེད་འགྲན་འབད་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་དགེ་ལེགས་ཕུག་ལས་ཤེས་རབ་རྡོ་རྗེ་གིས་སྙན་ཞུ་འབདཝ་ཨིན། གནས་ཚུལ་འདི་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་གཙོ་དོན་འདི་ཚུ་ད་རེས་ཚར་གཅིག་ལོག་སྟེ་སྦེ་ཞུ་གེ། དགེ་ལེགས་ཕུག་འདི་བྱ་ངན་གྱི་ལཱ་དང་རྙོག་འཛིང་མེད་པའི་གི་མི་སྡེ་ཅིག་སྦེ་བཟོ་ནི་གི་དོན་ལས་རྒྱལ་གཞུང་འབྲུག་གི་དགའ་སྡེ་དང་འབྲེལ་བ་ཡོད་པའི་ལས་སྡེ་འདི་ཚུ་གིས་དགེ་ལེགས་ཕུག་དང་གསར་སྤང་གི་རྒེད་འོག་འདི་ཚུ་ནང་ལུ་གོ་བ་བརྡ་སྤྲོད་ཀྱི་ལས་རིམ་འདི་ཚུ་འགོ་འདྲེན་འཐབ་ནི་ཨིན་མས། ན་ཧིང་ལས་དུས་ཅི་ད་ལྟོ་ཚུན་ཚོད་ལུ་དགའ་བདེ་འབད་ས་ལུ་ཁང་གླ་དང་འབྲེལ་བའི་གི་མགུ་སྐོར་རྐྱབ་ཡོད་པའི་གི་གནད་དོན་30དེ་ཅིག་ཐོ་བཀོད་འབད་ཡོདཔ་ཨིན་པས། ལྷོ་ཨེ་ཤི་ཡ་རྐང་རྩེད་ཚོགས་པའི་གི་ཨམ་སྲུ་གི་འགྲན་བསྡུར་ནང་ལུ་འབྲུག་གི་རྒྱལ་ཡོངས་ཨམ་སྲུ་གི་རྐང་རྩེད་སྡེ་ཚན་འདི་མཐའ་དཔྱད་འོག་མའི་གི་ནང་ལུ་ལྷོད་ཡོདཔ་ཨིན་པས། གནས་ཚུལ་འདི་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་རྒྱལ་ཁབ་ནང་ལུ་ས་སྨུག་སྤུབ་ནི་བཟུམ་ཅིག་ཡོདཔ་ཨིན་རུང་ལྷོ་ཕྱོགས་ཀྱི་ས་གནས་ལ་ལུ་ཅིག་ནང་ལུ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་པས། དེ་ལས་གནངས་ཚེ་དང་གཞེས་ཚེ་རྒྱལ་ཁབ་ནང་ལུ་ས་སྨུག་སྤུབ་ནི་བཟུམ་ཅིག་ཡོདཔ་ཨིན་པས། ཏེ་དེ་དང་གཅིག་ཁར་བྱང་ཕྱོགས་ཀྱི་ས་གནས་དག་པ་ཅིག་ནང་ལུ་རླུང་འཚུབ་འཕུ་ནི་བཟུམ་ཅིག་ཡོད་པའི་གི་སྔོན་བརྡ་འབད་ནུག། འཕྲོ་མཐུད་དེ་གི་སྦེ་ནངས་པ་དང་གནངས་ཚེ་གི་གཟའ་སྐར་བཟང་ངན་འདི་ཞུ་གེ། ནངས་པ་རང་ཟླ་བརྒྱད་པའི་གི་24ཧེ་མམ་གཟའ་སྤེནམ་ལུ་གཟའ་སྐར་འཕྲོད་སྦྱོར་འདི་ཚུ་ངནམ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་འདི་ཚུ་རྐྱངམ་ཅིག་མ་གཏོགས་གཞན་རྟེན་གསུམ་གསརཔ་བཞེངས་ནི་དང་རབ་གནས་འབད་ནི་དམག་དཔོན་གསར་བསྐོ་འབད་ནི་དང་དམག་སྦྱོང་འགོ་བཙུགས་ནི་ཡིག་ཚང་རྩིས་སྤྲོད་ལེན་འབད་ནི་དང་སྡོད་གནས་སྤོ་ནི་ཁྱིམ་གསར་པའི་ནང་འཛུལ་ནི་དང་ཚོང་ལཱ་གསརཔ་འགོ་བཙུགས་ནི་ལེགས་པའི་རྟེན་འབྲེལ་འབད་ནི་དང་གཉེན་རྐྱབ་ནི་དགའ་སྟོན་རྟེན་འབྲེལ་བརྩི་ནི་དང་ས་གཞི་དང་རྒྱུ་ནོར་ཕྱི་ཁར་བཙོང་ནི་འདི་ཚུ་མི་བཏུབ་པས། དེ་ཉིནམ་འདི་ཁར་ལུ་མཁའ་འགྲོ་གི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་ཁ་ཐུག་ལུ་ཕོགཔ་ཨིན་པས། དེ་ལས་གནངས་ཚེ་རང་ཟླ་བརྒྱད་པའི་གི་24ཤུལ་མམ་གཟའ་ཉིམ་ལུ་གཟའ་སྐར་འཕྲོད་སྦྱོར་འདི་ཚུ་ངནམ་ལས་ ལོ་ལྟར་དུས་རྒྱུན་གྱི་གསོལ་མཆོད་ཕུལ་ནི་འདི་ཚུ་རྐྱངམ་ཅིག་མ་གཏོགས་གཞན་གོ་གནས་གསར་བསྐོ་འབད་ནི་དང་ཁྱིམ་གསར་པའི་ནང་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་དང་ཐོན་ནི་སྤོ་ནི་གཉེན་རྐྱབ་ནི་དང་གཉེན་གྱི་དགའ་སྟོན་རྟེན་འབྲེལ་འབད་ནི་འདི་ཚུ་མི་བཏུབ་པས། དེ་ཉིནམ་འདི་ཁར་ལུ་མཁའ་འགྲོ་གི་རྒྱུ་ལམ་འདི་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་ལུ་ཕོགཔ་ཨིན་པས། རྒྱང་བསྒྲགས་འཕྲུལ་ཁང་འདི་ནང་ལས་གནས་ཚུལ་རྒྱས་ཤིང་རྒྱསཔ་དང་གནམ་བཟང་ངན་གཟའ་སྐར་བཟང་ངན་འདི་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚརཝ་ད་གཅིག་ཁར་ལས་རིམ་གསན་གནང་མི་དང་གཟིགས་གནང་མི་ག་ར་ལུ་བཀའ་དྲིན་ཆེ་ཟེར་ཞུ་ནི། ཧེ་ལོ། ཧེ་ལོ་ཅིག་འོང་། ནངས་པ་ཨ་ལུ་རྫོང་ཁ་གི་ཆོས་རྒྱུགས་ཡོད་ས་དཔེ་ཆ་སྟོན་པར་མི་འོང་ག། ཨེ་ཡ་ཡ་འོང་དོ་འོང་དོ། ཝའེ་མི་ཚོ་ཤའུ་འདྲེ་མེན་ན། Silly question, man. མི་ཚོ་ཤའུ་ང་མེན་པར་ཁྱོད་འདྲེ་མེན་ན། གནམ་ཉིནམ་མི་ཚོ་མེད་དོ་མེན་པོ། ཁྱོད་ཀྱིས་འདི་ག་དེ་སྦེ་སྨོ་ཏེ་ཨ་ཙི་དྲག་དྲག་དྲག་སྦེ་འབད་ཡ། ཧེ་མ་ཡང་ངེའི་བཟའ་མི་ཁྱོད་ཀྱིས་ཁྱོད་འབག་སོང་སྟེ། ཨའི། བཟའམ་འདི་ང་ཁྱོད་ཅོ་ཅོ་མེན་ཟེར་མོ་ར་གིས་ནི་མ་གཏོགས་ངེའི་རྟིང་བདའ་སྟེ་འོང་མི། འོ་ལོ། ངེའི་ཕོ་རྒནམ་བཟོ་མེད་མི་གཉིས་ཀོ་གཅིག་ཁར་འཛོམས་ཞིནམ་ལས་འབད་ཏེ་ད་རུང་། ང་ནཱ་ནངས་པ་ཨ་ལུ་གི་རྫོང་ཁ་གི་ཆོས་རྒྱུགས་ཀྱི་དོན་ལས་ཁྱིམ་ནང་ཨ་ལུ་ལུ་དཔེ་ཆ་སྟོན་མ་ཤོག་ཟེར་ཨམ་སྲུ་ལས་བཀའ་ལྷོད་དེ་ཚབ་ཚབ་རི་རི་སྦེ་འགྱོ་ཡི་ག་ར་ཨ་ནཱ་མི་ཁམས་ལོག་སི་སི་ཅིག་འོང་སྟེ་འདྲོག་ས་ར་འོངམ་བཟུམ་སྦེ་ངེའི་བྱང་ཁོག་བརྡུང་ཐལ་ཤིག། ཝའེ། བརྡུང་མི་འདི་ང་མེན་པར་ཁྱོད་ཨིན་ཟེར། མ་པ་ཁྱད་མི་འདུག་བཟའམ་གི་ཁ་དང་གདོང་བལྟ་སྟེ་བཞག་ད་གེ། ཏེ་ནུ་གཅུང་ག་དེ་སྦེ་སྨོ་ཏེ་ཁོ་རེ། ནངས་པ་ཨ་ལུ་གི་ཆོས་རྒྱུགས་མེདཔ་བཟུམ་སྦེ་ཨའིསི་ཀྲིམ་ཅིག་ཟ་སྦེ་སྡོད་མི་སྨོ། ཏེ་ཨ་ལོ། རྫོང་ཁ་གི་ཆོས་རྒྱུགས་ནང་ཕེལ་ཐོན་འོང་མས་ཁྱོད་ར། མི་ཐོན་ཨང་ཀལ། ཕེལ་འདི་ག་དེ་སྦེ་ཨིན་རུང་མདང་ཞག་བར་མཚམས་ཀྱི་ཆོས་རྒྱུགས་ནང་འདི་ཨེ་ཌུ་ཀེར་སི་ཀིལ་གྱི་ཨེཔ་གི་བཀའ་དྲིན་ལས་རྫོང་ཁ་ནང་བརྒྱ་ཆ་ལས་90བཏང་ནུག། ད་རུང་དུས་ཅི་སློབ་རིམ་དྲུག་པའི་གི་གཞུང་གི་ཆོས་རྒྱུགས་ནང་ལུ་བརྒྱ་ཆ་ལས་98.99བཀལ་ནི་ཟེར་མས་འོང་། བརྒྱ་ཆ་ལས་100བཀལ་ད་པ་ཅིན་ཁརམ་འོང་ཟེར་འོང་། ཝའེ་ནུ་གཅུང་ཨེ་ཌུ་ཀེར་སི་ཀིལ་ཨེཔ་ཟེར་མི་འདི་གདོང་མ་དང་གཅིག་ཁར་ཟ་ནི་ཅིག་ཨིན་ན། ཨེ་ཌུ་ཀེར་སི་ཀིལ་ཟེར་མི་འདི་རྫོང་ཁའི་ཤེས་ཡོན་ལྷབ་སྦྱང་འབད་སའི་ཡོངས་འབྲེལ་རིམ་ལུགས་ཅིག་ཨིན། རིམ་ལུགས་འདི་ཡང་སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱི་རྒྱབ་སྐྱོར་ཐོག་ལས་རིན་མེད་སྟོང་པ་སྦེ་ཕུལཝ་ཨིན། ནང་དོན་ཚུ་ཡང་ཆོས་རྒྱུགས་དང་འབྲེལ་བའི་ནང་དོན་ཚུ་ཡོདཔ་ཨིན། ཝའེ་ཨམ་ཁོ་རེ། ཨ་ལུ་ལུ་རྫོང་ཁ་གི་དཔེ་ཆ་སྟོན་ནི་འདི་ཨེ་ཌུ་ཀེར་སི་ཀིལ་ཨེཔ་འདི་ཨིན་མས། ཏེ་ད་ལྟོ་ར་ཧོན་ཆུ་ནང་ལས་ཕོན་འདི་བཏོན་སྦེ་ཌའུན་ལོཌ་འབད་ཞིནམ་ད་ཏེ་དུས་ཅི་འབདན་ང་བཅས་གཉིས་ཀྱི་ཨ་ལུ་འདི་གིས་རྫོང་ཁ་ནང་ལས་བརྒྱ་ཆ་ལས་90བཞག་བཞག་པའི་རྡོ་དང་བཙུགས་བཙུགས་པའི་ཤིང་རྩིག་པ་ནང་གི་མར་ཨིན་མས། བསམ་གཏན་ལྟ་བཤལ་ལས་སྡེ་གིས་སྤྱི་ཟླ་10པའི་གི་སྤྱི་ཚེས་31ལས་སྤྱི་ཟླ་11པའི་སྤྱི་ཚེས་9ཚུན་མོན་རྟ་དབང་ལུ་གནས་སྐོར་འཁྱིད་ནི་ཟེར་ཨིནམ་ད་དེ་ནང་ལུ་བཟའ་འཐུང་དང་སྡོད་གནས་སྐྱེལ་འདྲེན་དེ་ལས་ལམ་སྟོན་པའི་ཞབས་ཏོག་ཚུ་ཕུལ་འོང་ཟེར་ཨིན་མས། བྱོན་འདོད་ཡོད་མི་ཚུ་གིས་27613287དང་17950982ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རྟ་མགྲིན་དཔལ་འབྱོར་གཞན་ཕན་ལྟ་བཤལ་ལས་སྡེ་གིས་ནེ་པཱལ་ལུ་ཏུའུ་དངུལ་ཀྲམ་650་སྦེ་གནམ་གྲུ་ནང་ལུ་ནེ་པཱལ་གྱི་གནས་རྩ་ཆེན་ཚུ་ནང་ལུ་གནས་སྐོར་འཁྱིད་ནི་དང་སྤྱི་ཟླ་11པའི་སྤྱི་ཚེས་25ལས་སྤྱི་ཟླ་12པའི་སྤྱི་ཚེས་16ཚུན་དོ་རུང་ཉིན་གྲངས་21གི་རིང་ལུ་རྡོ་རྗེ་གདན་སངས་རྒྱས་ཀྱི་གནས་ཆེན་བརྒྱད་དང་མཚོ་པདྨ་མ་ཎི་ཀ་རན་ཚ་ཆུ་བྱ་རྒོད་ཕུང་པོ་རིའི་ཚ་ཆུ་ཚུ་བང་མ་འཁྱིད་ནི་ཟེར་ཨིན་མས། བྱོན་འདོད་ཡོད་མི་ཚུ་གིས་17601591ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ལས་ཉིན་གྲངས་18ཀྱི་རིང་རྒྱ་གར་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ཉིནམ་13གྱི་རིང་ནེ་པཱལ་གྱི་གནས་ཆེན་བྲག་ཕུག་མ་རུ་ཏི་ཀ་དང་མཆོད་རྟེན་བྱ་རུང་ཁ་ཤོར་ལུམ་བི་ནི་དང་སྟག་མོ་ལུས་སྦྱིན་དེ་ལས་གནས་གཞན་དང་གཞན་ལུ་ཡང་འཁྱིད་ནི་གི་ལས་རིམ་ཡོདཔ་ལས་བྱོན་ནི་ཐུགས་འདོད་ཡོད་མི་ཚུ་གིས་ག་དེ་མགྱོགས་མགྱོགས་ཐོ་བཀོད་མཛད་གནང་ཟེར་ཞུ་ནི་དང་ཁ་གསལ་གྱི་དོན་ལུ་17558396ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཤཱ་ཧུ་སི་ཊིལ་འདི་སུ་པྲིམ་ནང་ཆེན་གྱི་སུ་པར་སི་ཊོག་ཀིསཊ་ཨིན་པའི་ཁར་ISOལས་ངོ་སྦྱོར་ཡོད་པའི་ཏེག་ཊི་དང་པའུ་ཌར་ཀོ་ཊེཌ་ཨེན་ཊི་རསཊ་བང་སྒྲོམ་དེ་ལས་ཡིག་ཚང་དང་ཁྱིམ་ནང་གི་ནང་ཆས་བཟོ་སྐྲུན་འབད་མི་ཚོང་འབྲེལ་ཅིག་ཨིནམ་ལས་སྤུས་ཚད་ཅན་གྱི་ནང་ཆས་ཀྱི་རིགས་མཁོ་སྒྲུབ་འབད་ནི་གི་དོན་ལུ་ཇའི་སྒང་NSལམ་ཁ་ལུ་ཡོད་པའི་ཤཱ་ཧུ་སི་ཊིལ་དང་གཅིག་ཁར་འབྲེལ་བ་འཐབ་གནང་། འབྲུག་རང་ལུགས་རྩེད་རིགས་ཚོགས་པ་གིས་གསལ་བསྒྲགས་འབད་མི་ནང་རང་ལུགས་མདའ་གཞུའི་ཐོག་འབྲུག་དབང་རྒྱལ་རྒྱལ་ཡོངས་མདའ་རྩེད་འགྲན་བསྡུར་འདི་ལྕང་གླིང་མི་ཐང་བ་ཅོ་ནང་ལུ་སྦེ་སྤྱི་ཟླ་11པའི་སྤྱི་ཚེས་4ལས་འགོ་འདྲེན་འཐབ་ནི་ཟེར་ཨིན་མས། སྤྲོ་བ་ཡོད་མི་སྡེ་ཚན་ཚུ་གིས་འཛུལ་འཐུས་དངུལ་ཀྲམ་15000དང་སྦྲགས་སྤྱི་ཟླ་10པའི་སྤྱི་ཚེས་31གི་ཉིན་མ་ཆུ་ཚོད་1གི་ནང་འཁོད་ཐོ་བཀོད་འབད་དགོཔ་ད་རྩེད་འགྲན་རེའུ་མིག་འདི་ཐོ་བཀོད་ཀྱི་ཚེས་གྲངས་མཇུག་གི་ཉིན་མ་ཆུ་ཚོད་2ལུ་འབྲུག་ཨོ་ལིམ་པིག་ཚོགས་པ་གི་ཞལ་འཛོམས་ཁང་མིག་ནང་ལུ་སྦེ་འགོ་འདྲེན་འཐབ་ནི་ཟེར་ཨིན་མས། དེ་འབདཝ་ལས་སྡེ་ཚན་ཚུ་གིས་རང་སོའི་རྩེད་འགྲན་པ་ཚུ་གི་མི་ཁུངས་ངོ་སྤྲོད་ལག་ཁྱེར་འདྲ་དང་མིང་ཐོ་དེ་ལས་སྡེ་ཚན་གྱི་མིང་ཚུ་བྱིན་ཏེ་བཅའ་མར་གཏོགས་གནང་ཟེར་ཨིནམ་ད་ད་རེས་ཀྱི་འགོ་འདྲེན་ནང་ལུ་མི་སྡེ་མཐུན་འབྲེལ་ཐོག་ལས་དོ་འགྲན་འབད་ཐབས་ལུ་རྩེད་འགྲན་པ་ཚུ་རྒེད་འོག་གཅིག་ནང་ལས་དགོ་ཟེར་ཨིན་མས། ཁ་གསལ་དང་ཐོ་བཀོད་ཀྱི་དོན་ལུ་77655511དང་7762027དེ་ལས་17682423དང་ཡང་ན་གློག་འཕྲིན་ཁ་བྱང་biGSABT@gmail.com ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ལགས་སོ། ལས་རིམ་འཕྲོ་མཐུད་དེ་གཟིགས་མི་ག་ར་ལུ་ལོག་སྟེ་ར་སྐུ་གཟུགས་བཟང་པོ་ཟེར་ཞུ་ནི་ཨིན་ལགས། ནཱ་སྐུ་མགྲོན་གཉིས་ཀྱིས་དུས་ཚོད་བཏོན་བཞུགས་གནང་མི་ལུ་བཀའ་དྲིན་ཆེ་ལགས། ད་ཕྲང་ཕྲང་ས་ར་ནཱ་ལུ་དྲི་བ་ཞུ་དགོ་ནི་མས་ལགས། ད་གཅིག་འདི་ད་རེས་བཀའ་ཁྲིམས་བཀོད་འཛིན་ལས་ཁུངས་དང་གཅིག་ཁར་གྲོས་བསྡུར་འབད་ནི་གི་གོ་སྐབས་ཅིག་ཐོབ་འབདཝ་ད་ལུ་ཡོངས་འབྲེལ་གྱི་ཐོག་ལས་རྩེདམོ་རྩེ་མི་ཨོན་ལའིན་གེམ་བླིང་ཟེར་སླབ་ཨིན་པས་ལགས། དེ་ཚུ་གི་ཉེན་ཁ་ཡང་འདྲཝ་མ་འདྲཝ་ལེ་ཤ་ཐོནམ་མས་ཟེར། ཨ་ནི་འབདཝ་ད་དེ་ཚུ་གི་ཅིག་གནས་ཚད་ཅིག་ག་དེ་སྦེ་འགྱོ་དོ་ག། གནས་སྟངས་ཅིག་ཚབས་ཆེ་ཧིང་ག་དེ་སྦེ་འགྱོ་དོ་ག། ང་བཅས་ཀྱིས་གོ་དོ་བཟུམ་འབད་བ་ཅིན་མི་བསྡམ་རུང་ཡང་བསྡམ་མི་ཚར་ཡི་བཟུང་རུང་ཡང་བཟུང་མི་ཚར་ཡི་ཟེར་གྱི་ལོ་རྒྱུས་ཚུ་ཡང་ཐོནམ་མས་ཟེར། དེ་བཀའ་ཁྲིམས་བཀོད་འཛིན་ལས་ཁུངས་ཀྱི་ཁ་ཐུག་ལས་དུམ་གྲ་ཅིག་དོགས་སེལ་གནང་བཀའ་དྲིན་བསྐྱང་གནང་ཟེར། ལགས་སོ། བཀའ་དྲིན་ཆེ་ལགས། ད་ང་བཅས་ར་ཡོངས་འབྲེལ་གྱི་ཐོག་ལས་རྒྱལ་སྤུངས་ཀྱི་རྩེད་རིགས་རྩེད་མི་དེ་ཏེ་ད་དུམ་གྲ་ཅིག་ཡར་སེང་ཡར་སོ་ནུག་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་འབདཝ་ལས་བརྟེན་ཏེ་གིས་ཏེ་ད་རེས་གོ་སྐབས་ཅིག་ཨིན་པས། ཏེ་ནི་འདི་ང་བཅས་ར་ཁྲིམས་དང་འཁྲིལཝ་ད་ལུ་ཏེ་མ་དང་པ་ལས་ར་ཏེ་ང་བཅས་ར་རྒྱལ་སྤུངས་ཀྱི་རྩེད་རིགས་འདི་རྩེད་ད་མ་ཆོགཔ་སྦེ་ར་ཨིན་ཟེར་ཞུ་ནི་སྦེ་ཨིན་ལགས། ཉེས་འགེལ་གྱི་ཁྲིམས་དེབ་2004ཅན་མ་གི་ཏེ་རྩ་ཚན་393ནང་ལུ་གསལ་རི་རི་སྦེ་བཀོད་དེ་ཡོད་ཟེར་ཞུ་ནི་སྦེ་ཨིན་ལགས། ཨ་ནི་འབདཝ་ད་ལུ་ཏེ་ད་མ་ང་བཅས་ར་ཉེས་ཁྲིམས་ཕོག་ནི་གི་ཉེན་ཁ་འདི་ཏེ་ཏན་ཏན་སྦེ་ར་ཡོད་ཟེར་ཞུ་ནི་སྦེ་ཨིན་ལགས། ད་ནི་གི་གནས་སྟངས་འདི་ག་ཏེ་ལྷོད་དེ་གི་འདུག་ཟེར་བ་ཅིན་ད་རེས་ང་བཅས་ར་གི་བདག་འཛིན་འདི་སྦེ་ཁོང་གི་རྩིས་ཁྲ་འདི་ཚུ་ཏེ་ཏི་རུ་བཏོན་ནི་དང་ཏེ་བཙུགས་ནི་འདི་བཀག་འཛིན་འབད་འབདཝ་གིས་ར་ང་བཅས་ཀྱིས་199ང་བཅས་ཀྱིས་བཀག་འཛིན་འབད་ནུག་ཟེར་ཞུ་ནི་སྦེ་ཨིན་ལགས། ད་དེ་སྦེ་བཀག་འཛིན་འབད་དགོ་མི་འདི་ཏེ་ད་ཁྲིམས་ལས་འགལ་བའི་གི་ལཱ་ཅིག་འབད་འབདཝ་ད་ལུ་ཏེ་དེ་ནང་ལུ་ཏེ་ད་རྩེད་རིགས་འདི་རྩེད་པའི་གི་ནམ་དུས་ལུ་ཏེ་དེ་ནང་ལུ་རྩེད་མི་ལེ་ཤ་ཏེ་ང་བཅས་ར་མི་སྡེ་བརྡ་བརྒྱུད་བརྒྱུད་དེ་ཊེ་ལི་གརམ་ཝི་ཅེཊ་ནང་བརྒྱུད་དེ་འབདཝ་ད་ལུ་དེ་ནང་ལུ་སྡེ་ཚན་ནང་ལུ་ཏེ་མི་ཡང་ཉུང་ཀུ་མེན་པས་ལགས། བརྒྱ་ལྷགཔ་སྦེ་འདུག། ད་ཨ་ནི་འབདཝ་ད་ལུ་སྟོང་ཕྲག་ཁལ་ལྷགཔ་སྦེ་ཏེ་དེ་ནང་ལུ་རྩེད་རིགས་ཏེ་ནཱ་བཅའ་མར་གཏོགས་ཏེ་སྦེ་འདུག་ཟེར་ཞུ་ནི་སྦེ་ཨིན་ལགས། ཨ་ནི་འབདཝ་ད་ལུ་ཏེ་དེ་ལས་བརྟེན་ཏེ་སྦེ་ཏེ་ང་བཅས་ར་ཏེ་བཟའ་ཚང་དང་ང་བཅས་ར་ཁ་ཐུག་ལས་ཏེ་ད་གྲུབ་གྲུབ་པའི་གི་མ་དངུལ་འདི་ཏེ་དེ་ནང་ལུ་བརླག། ཏེ་ལ་ལུ་གིས་ཁེ་ཐོབ་ལ་ལུ་གིས་རྒུད་པ། ཏེ་ང་བཅས་དེ་སྦེ་འབད་མི་འདི་ཏེ་བཀག་འཛིན་འབད་མི་འདི་ཏེ་ང་བཅས་ཀྱིས་ཏེ་མ་དང་པ་ལས་ར་ཏེ་དམ་བཏགས་ནི་ཟེར་ཏེ་ང་བཅས་ཀྱིས་འབདཝ་རྩ་ལས་ར་མེན། ཏེ་དེ་ལས་བརྟེན་ཏེ་སྦེ་ང་བཅས་ར་མི་ལ་ལུ་ཅིག་ཏེ་མ་དངུལ་གྱི་གྱོང་གུད་སྦོམ་སྦེ་ར་ཕོག་ནུག། རང་གི་བསམ་ས་གཞན་གཏའ་མ་བཙུགས་དགོ་པའི་གི་གནས་སྟངས་བྱུང་ནུག། ཨ་ནི་འབདཝ་ད་ལུ་དང་པ་འདི་ཏེ་ང་བཅས་ར་གི་ཁྲིམས་ཀྱིས་ར་དཔག་མི་ཐེག། འབད་ད་ར་མི་ཆོག་པས། གཉིས་པ་སོངམ་ད་ལུ་ང་བཅས་ར་མི་སྡེ་ནང་ལུ་ང་བཅས་ར་བཟའ་ཚང་ནང་ལུ་ཏེ་དེ་གིས་སྦེ་སྟབས་མ་བདེཝ་སྦོམ་སྦེ་ར་བཟོཝ་མས་ཟེར་ཞུ་ནི་སྦེ་ཨིན། ཏེ་ཨ་ནི་འབདཝ་ད་ལུ་ང་བཅས་ར་མི་སེར་ཚུ་གི་ཁ་ཐུག་ལས་དང་པ་འདི་འགོ་འདྲེན་འཐབ་མ་ད་ཟེར། འགོ་འདྲེན་འཐབ་མི་ཚུ་འདི་ང་བཅས་ཀྱིས་ཁོང་གི་རྩིས་ཁྲ་འདི་ང་བཅས་ཀྱིས་ཁོང་གིས་ག་དེ་ཅིག་རྩེདཔ་ཅིག་ཨ་ནེ་ཅིག་ར་ང་བཅས་ཀྱིས་བཀག་འཛིན་འབད། ལགས། ང་བཅས་ཀྱིས་མ་དང་པ་ལས་ར་རྒྱབ་སྐྱོར་མི་རྐྱབ། ཏེ་དེ་འབད་དེ་ར་སྡོད་འོང་ཟེར་ཞུ་ནི་སྦེ་ཨིན་ལགས། ཨ་ནི་འབདཝ་ད་ལུ་འགོ་འདྲེན་འཐབ་མི་གིས་འཐབ་མ་ད་གནང་ཟེར། དེ་ནང་ལུ་བཅའ་མར་གཏོགས་མི་གིས་ཏེ་བཅའ་མར་གཏོགས་མ་ད་གནང་ཟེར་ཞུ་ནི་སྦེ་ཨིན་ལགས། རང་གི་དུས་ཚོད་འཕྲོ་བརླག་རང་གི་ཏེ་རྒྱུ་དངོས་འཕྲོ་བརླག་བཏང་སའི་གི་ས་གོ་འདི་དེ་ཨིནམ་ལས་བརྟེན་ཏེ་སྦེ་ཏེ་ང་བཅས་ག་ར་གིས་ཏེ་དེ་ལུ་འདི་ཤུགས་ཐེབས་མ་ད། ཏེ་ལྟ་མ་ང་བཅས་ར་མི་སྡེ་ནང་ལུ་སྟབས་མ་བདེཝ་སྦོམ་སྦེ་ར་འབྱུང་ཟེར་ཞུ་ནི་སྦེ་ཨིན་ལགས། ཨ་ནི་ཡོངས་འབྲེལ་གྱི་རྩེད་རིགས་ལེ་ཤ་འདུག་པ་ལགས། ཤུགས་སྦེ་ང་བཅས་ནཱ་འབྲུག་རྒྱལ་ཁབ་ནང་འབད་བ་ཅིན་ཤུགས་སྦེ་རྩེད་མི་འདི་ག་ཅི་དང་ག་ཅི་ར་ཨིན་པས་ག་ཟེར། ད་ང་བཅས་ཀྱིས་ཨ་ནི་བཟུམ་སྦེ་རྩེདམོ་རྩེད་མི་གི་སྡེ་ཚན་འདི་ཚུ་དབྱེ་ཞིབ་རྐྱབ་བལྟ་འབདཝ་ད་ལུ་གཅིག་འདི་ང་བཅས་ར་ཌའིསི་གེམ་ལགས། ཤོ་འདི་ར་ཨིན་མས་ཟེར་ཞུ་ནི་སྦེ་ཨིན་ལགས། ཏེ་གཅིག་འདི་ང་བཅས་ཏི་རི་རྩེད། ཏེ་ཁོང་གིས་ཨ་ནི་བཟུམ་ཅིག་འགོ་འདྲེན་འཐབ་ནི་འདུག་ཟེར་ཞུ་ནི་སྦེ་ཨིན་ལགས། ཏེ་ཨ་ནི་འབདཝ་ད་ལུ་ད་ལྟོ་ང་བཅས་འབྲུག་རྒྱལ་ཁབ་ནང་ལུ་འདི་གནམ་མེད་ས་མེད་དར་ཁྱབ་ཡོངས་གྲགས་ཐོན་མི་འདི་ཏེ་ཨ་ནི་རྩེད་རིགས་གཉིས་ཀོ་འདི་ཨིན་མས་ཟེར་ཞུ་ནི་སྦེ་ཨིན་ལགས། བཀའ་དྲིན་ཆེ་ལགས། བཀའ་དྲིན་ཆེ། ད་ནཱ་གཉིས་ཡོད་འདི་གིས་ཀོ་ས་ཡི་ས་ཡི་ཞུ་དགོ་ནི་མས་ཟེར། གཅིག་འདི་ནཱ་ད་ཅི་ལས་ནཱ་ལས་གླ་ཁར་བཏང་ཐབས་མི་ཆོག་ལོ། དེ་ལས་འབད་ཆོགཔ་དང་མ་ཆོག་པའི་གི་ལེ་ཤ་བཙུགས་ཡི་ལགས། ཏེ་ལོ་རྒྱུས་རེ་སྙན་ཞུ་རེ་བལྟཝ་ད་ཉེན་ཁ་ཅིག་ཕྱིའི་ལས་མི་ཚུ་ང་བཅས་ནཱ་ང་བཅས་ར་ནཱ་རྒྱལ་ཁབ་ནང་ལཱ་བཀོལ་དགོ་པས་ཟེར་ཁོང་ལུ་རྩིས་ཁྲ་གི་གནང་བ་ཐོབ་པས། རྩིས་ཁྲ་བཅོས་ནི་གི་བདག་དབང་འདི་རོགས་ཁོང་ལུ་ཡོདཔ་ད་སྟབས་མ་བདེཝ་ཅིག་མ་དངུལ་ཏི་རུ་ལོག་སྤྱོད་འབད་མི་འདི་ཁོང་ཚུ་ལས་ར་ཐོནམ་མས་ཟེར་གྱི་ལོ་རྒྱུས་འདུག་ལགས། ཨ་ནི་ཅིག་རྒྱལ་གཞུང་དངུལ་ལས་དབང་འཛིན་གྱི་ཁ་ཐུག་ལས་དངུལ་ཁང་ཚུ་གི་ལྟ་རྟོག་དང་དབྱེ་ཞིབ་སྒྲིང་སྒྲིང་ཅིག་ག་དེ་སྦེ་གནང་ནི་ཡོད་ག་ཟེར། ལགས་ལགས། མ་པ་ད་ཅི་གཡོ་སྒྱུ་དང་མགུ་སྐོར་གྱི་ལཱ་འདི་ཚུ་ག་ར་འབད་རུང་ཏི་རུ་ནང་ལས་ཐོན་འགྱོཝ་ད་ལུ་ལགས། ཏེ་ཏི་རུ་འདི་ཕར་ཚུར་བརྗེ་སོར་འབད་དགོ་ལགས། རྩིས་ཁྲ་གཅིག་ནང་ལས་གཅིག་ནང་བཏང་། ཨ་ནི་སྦེ་ཅིག་བརྗེ་སོར་འབད་བའི་ནམ་དུ་ལུ་མཇུག་མཐའ་མཇུག་འདི་བལྟ་བ་ཅིན་ང་བཅས་ཨ་ནི་སྦེ་བལྟ་འབདཝ་ད་ལུ་ཏེ་ད་ཕྲང་ཞུ་དགོཔ་ད་ནཱ་མར་ཕྱི་རྒྱལ་ཁབ་ནང་ལས་འོང་སྦེ་ནཱ་ལཱ་འབད་གནས་སྐབས་ཀྱི་ལཱ་འབད་སྡོད་མི་གི་རྩིས་ཁྲ་ནང་ལས་ར་ཐོན་འགྱོཝ་མས་ཟེར་ཞུ་ནི་ལགས། ད་ཨ་ནི་ཚུ་ཨ་ནི་སྦེ་འདུག་ཟེར་ད་ང་བཅས་ངོས་འཛིན་འབད་མཐོང་ད་མིག་གིས་མཐོང་ལག་པ་གིས་ཟུན་འབད་ཞིནམ་ལས་ཏེ་ད་ང་བཅས་ཡར་དངུལ་ལས་དབང་འཛིན་གྱི་ཁ་ཐུག་ལས་ད་ཨ་ཙི་སྟབས་མི་བདེ་ཟེར་མནོ་སྟེ་ར་ད་ཁོང་གི་དངུལ་ཁང་འདི་ཚུ་ཡང་ད་ཅི་ཞུ་དོ་བཟུམ་སྦེ་ལགས། ཁོང་ར་གི་ལཱ་ཡུན་གྱི་ལཱ་འབད་ནི་དུས་ཡུན་འདི་ཚངམ་ཅིག་ཏེ་དངུལ་ཁང་འདི་ཚུ་ཡང་ཁོང་རའི་དངུལ་ཁང་གི་རྩིས་ཁྲ་འདི་ཚུ་ཡང་ལཱ་འབད་དོ་མ་ཆོགཔ་སྦེ་བཟོ་བཞག་དགོཔ་སྦེ་ཨིན་ལགས། ཏེ་འདི་བཟུམ་སྦེ་ད་འགན་ཁུར་གཞན་ག་ཅི་འབག་དགོ་པས་ཟེར་བ་ཅིན་ད་ལཱ་མི་ནང་འབག་འོང་མི་གི་སྦྱིན་བདག་འདི་ཚུ་འདུག་པ་ལགས། ང་བཅས་རའི་ཁྱིམ་རྐྱབ་མི་གི་སྦྱིན་བདག་ཀོན་ཊེཀ་ཊར་ལ་སོགས་པ་འདི་ཚུ་འདུག་ལགས། ཁོང་གིས་འགན་ཁུར་འབག་དགོཔ་ཁག་ཆེ་ལགས། ད་ཁོང་ནཱ་ལས་ལཱ་འབད་དུས་ཡུན་ཚང་སྦེ་ལོག་འགྱོཝ་ད་ལུ་ཁོང་གི་རྩིས་ཁྲ་འདི་ག་ཨ་རྟག་ཧ་ལམ་ག་སྦེ་བཞག་ནི་མེན་པར་སྒོ་བསྡམ་ནི་གི་འགན་ཁུར་ཅིག་ཁོང་ལུ་ཕོགཔ་ཨིན་ལགས། ལགས། ཨ་ནི་ཚུ་ཡང་ཁོང་གིས་ཅིག་ཐུགས་ཁར་བསྣམས་སྦེ་གཟིགས་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི་ལགས། ལགས་ལགས། ནཱ་གཙུག་སྡེ་གི་ཁ་ཐུག་ལས་ཟེར་དོ། ཏེ་ཁག་འབག་མར་ལས་མི་ནང་འདྲེན་འབད་མི་མི་ངོམ་ཚུ་གི་ཁ་ཐུག་ལས་ཏེ་འགན་ཁུར་བསྣམ་དགོ་པའི་གི་ཞུ་བ་ཅིག་ཨིན་པས། བཀའ་དྲིན་ཆེ་ལགས། ཏེ་ཅིག་འདི་ད་རིས་ཀྱི་དོན་ཚན་ངོ་མ་གུ་འགྱོ་དགོ་ནི་མས་ལགས། ད་ཨོན་ལའིན་སི་ཀེམ་འབད་མི་གི་ལོ་རྒྱུས་ལེ་ཤ་ཐོན་ཡི་ལགས། ཨ་ནི་འབདཝ་ད་ང་བཅས་རྒྱལ་ཁབ་ནང་འབད་བ་ཅིན་མ་པ་དོ་འགྲན་དང་ཉོ་སྤྱོད་དབང་འཛིན་གྱི་ཁ་ཐུག་ལས་བཀག་དམ་རྐྱབ་རྐྱབ་ར་ད་ལྟོ་ཚུན་ཚོད་ཀྱི་ནང་ན་14་དེ་ཅིག་འདུག་ལགས། ཨ་ནི་འབདཝ་ད་ང་བཅས་ནཱ་དག་པ་ཅིག་ལྷམ་པ་ག་ཅི་ག་ཅི་བཟུམ་ར་ཐོན་དོ་ག་མགུ་སྐོར་རྐྱབ་མི། དེ་གི་ནང་དོན་ནི་ལས་ད་རེས་ནངས་པ་ཤུགས་ཆེ་ཧིང་ཅིག་ག་ཅི་ནང་ལས་ཕར་འགྱོ་དོ་ག་ཅིག་ནཱ་ལས་གསལ་གནང་ཟེར། ལགས། ད་ཨ་ནི་འདི་ང་བཅས་ར་མ་རྩ་གཞི་བཙུགས་ཀྱི་ཏེ་གཡོ་སྒྱུ་གི་ལཱ་འགོ་འདི་ཨིན་མས་པ་ལགས། ཏེ་འདི་ང་བཅས་རྒྱལ་ཁབ་ནང་ལུ་ཡང་ཏེ་རྣམ་པ་སྣ་ཚོགས་ཐོན་ནི་འགོ་བཙུགས་ད་ནུག་ཟེར་ཞུ་ནི་སྦེ་ཨིན་ལགས། ཏེ་དང་པ་ང་བཅས་ཀྱིས་གོ་མི་འདི་ཏེ་ཅིག་ཊོལ་ཝིན་ཨིན་མས། དེ་རྒྱབ་ལས་ཀིའུ་ནེཊ་ཟེར་མི་ཅིག་ཐོན་ཡི། དེ་ལས་ཀྲའུཌ་ཝན་ལོ་ཟེར་ཐོན་ཡི། ཏེ་དེ་ལས་དེ་བཟུམ་སྦེ་པུད་གུ་རུབ་ཟེར་ཨ་ནི་བཟུམ་མའི་གི་ཏེ་འདྲ་མིན་སྣ་ཚོགས་ང་བཅས་ར་མ་རྩ་གཞི་བཙུགས་ཀྱི་ཏེ་གཡོ་སྒྱུ་གི་ལས་སྣ་མ་འདྲཝ་ཧམ་པ་ལེ་ཤ་ར་ཐོན་ཡི་ཟེར་ཞུ་ནི་སྦེ་ཨིན་ལགས། ཏེ་ད་ལྟོ་བཟུམ་ཅིག་འབད་རུང་ཏེ་ད་ཏེ་དེ་བཟུམ་གྱི་སྟབས་མ་བདེཝ་ཅིག་ཏེ་བྱུང་སྟེ་སྦེ་ར་འདུག། ཏེ་མ་གཞི་གི་འདི་ད་ང་བཅས་ནཱ་བཀའ་ཁྲིམས་བཀོད་འཛིན་ལས་ཁུངས་ཀྱི་ཏེ་སྤྱིར་བཏང་གི་ཏེ་སྲུང་སྐྱོབ་ཀྱི་དང་ཉེན་སྲུང་གི་ཐད་ཁར་ཡོདཔ་ད་ལུ་ང་བཅས་ཚ་གྱང་ཡོད། ཏེ་ང་བཅས་ཀྱིས་གོམས་འདྲིས་འཐབ་དགོཔ་ཁག་ཆེ། ཨིན་ད་ར་འབད་རུང་ཏེ་རུང་ཕྱག་ལཱ་ངོ་མ་གནང་མི་འདི་ཏེ་ང་བཅས་ར་ཀོན་སུ་མར་ཀོམ་པི་ཊི་ཤཱན་དང་ཀོན་སུ་མར་པྲོ་ཊེཀ་ཤཱན་གྱི་ཁ་ཐུག་ལས་སྦེ་མཛད་གནངམ་མས། ཏེ་ནང་གསེས་གཏིང་ཟབ་དྲགས་སྦེ་ཏེ་ཤུལ་ལས་ཁོང་གིས་ནཱ་ཞུ་བ་འབད་ནི་གོ་སྐབས་ཅིག་མཐོང་ག་མི་ཤེས། ཏེ་ཨིན་ད་ར་འབད་རུང་ང་བཅས་གཙོ་བོ་ར་ཨ་ནི་ཁར་ལུ་ཏེ་མ་རྩ་གཞི་བཙུགས་ཟེརཝ་ད་ལུ་ད་ཏི་རུ་ཨ་ནེམ་ཅིག་བཙུགས་པ་ཅིན་ཏེ་དུས་ཡུན་ནེམ་ཅིག་གི་རྒྱབ་ལས་ང་བཅས་ཀྱིས་ཏེ་ལོག་ཐབས་གསུམ་ཐབས་སྦེ་ཁྱེད་ལུ་ཏེ་ད་ཏི་རུ་འདི་ཏེ་ཁེབ་ས་འདི་བཟོ་སྟེ་སྤྲོད་འོང་ཟེརཝ་ད་ལུ་འདི་མ་དང་པ་ལས་ར་བདེན་རྫུན་མེད་པའི་གི་བློ་ཨིན་ཟེར་ར་ཞུ་ནི་སྦེ་ཨིན་ལགས། ཨ་ནི་འདི་ང་བཅས་ཀྱི་མི་སེར་རེ་རེ་བཞིན་དུ་གི་ཁ་ཐུག་ལས་ཏེ་སེམས་ཁ་ལུ་ཏེ་ངེས་ར་ངེས་དགོ་ཟེར་ཞུ་ནི་སྦེ་ཨིན་ལགས། དེ་སྦེ་སྡོད་སྡོད་ས་ཏི་རུ་ད་རིས་2500་བཙུགས་ནངས་པ་5000་ལོག་བྱིན་གེ་ཟེརཝ་ད་ལུ་དེ་འདི་མ་དང་པ་ལས་ར་བདེན་རྫུན་མེད་པའི་བློ་འབད་དོ་བ་ལགས། ད་ཨ་ནི་བཟུམ་ནང་ལུ་རྐྱབ་མ་བཏུབ་པ་ཅིན་ཏེ་རང་ཡང་ཏེ་དེ་ནང་ལུ་མནོ་བསམ་བཏང་ཤེསཔ་ཨིན་ན་མེན་ན་ཟེར་བའི་གི་དོགས་པ་རང་གིས་རང་ལུ་ཡང་ཟ་དགོཔ་འདུག་ཟེར་ཞུ་ནི་སྦེ་ཨིན་ལགས། ཏེ་ད་དེ་ནང་ལུ་ག་དེ་སྦེ་འབདཝ་སྨོ་ཟེར་བ་ཅིན་དང་པ་ར་ཏེ་ད་ཁོང་ཨ་ནི་ལས་སྡེ་ཏེ་ད་ཚུལ་མིན་གྱི་ལས་སྡེ་འདི་གི་ཁ་ཐུག་ལས་ཏེ་ང་བཅས་ར་མི་དག་པ་ཅིག་ཏེ་གདོང་ཁར་བཙུགསཔ་མས་པ་ལགས། ད་ཨ་ནི་མི་གདོང་ཁར་བཙུགས་མི་འདི་གིས་ག་དེ་སྦེ་འབདཝ་སྨོ་ཟེར་བ་ཅིན་ཏེ་དེ་ལས་ཁོང་གིས་མ་རྩ་གཞི་བཙུགས་འབད། ཏེ་མ་རྩ་གཞི་བཙུགས་འབད་ཚར་བའི་གི་མཐའ་མ་ལུ་ཏེ་མ་དངུལ་འདི་ཁོང་ལུ་འདི་བྱིནམ་མས་པ་ལགས། ད་ཁོང་ལུ་བྱིན་པའི་སྒང་ལས་དེ་ལས་ཁོང་བདེན་འཛིན་རུང་མས་པ་ལགས། ད་ཁྱེད་ཀྱིས་མི་དེ་བ་མངམ་སྦེ་བཙུགས་ཚུགས་པ་ཅིན་ཏེ་ང་བཅས་ཁ་ཐུག་ལས་དེ་བ་ཡང་མངམ་སྦེ་ཁེབ་ས་ཁྱེད་ལུ་ཐོབ་ཟེར་བའི་སྒང་ལས་དེ་ལས་ཏེ་རང་གི་སྤུན་སྤུན་ཆ་རང་གི་གཉེན་གྲོགས་ལས་འགོ་བཙུགས་ཏེ་འཐེན་བཙུགས་ནུག་ལགས། དེ་ནང་ལུ་ཏེ་མཇུག་ལས་མཇུག་སུ་འབད་བའི་སྒང་ལས་ག་ར་ཏེ་མ་རྩ་འདི་ཕར་བཙུགས་ད་སྦེ་ཡུདཔ་ཅིག་ཁ་ལས་དེ་ལས་ཚུར་ལོག་སྤྲོད་ནི་འདི་ཉུང་སུ་ཉུང་སུ་འགྱོཝ་མས་པ་ལགས། མ་པ་འབད་ཐངས་འདི་ཁོང་གིས་ཏེ་ད་ཐོ་བཀོད་ཡོད་པའི་གི་ཏེ་ཤོག་ལག་ཁྱེར་ཡོད་པའི་གི་ལས་འཛིན་ཅིག་བཟུམ་སྦེ་ར་ཞལ་འཛོམས་ནང་ག་ཡང་རྐྱབ་མི་ག་ཡང་འབོ་བཀུག་ཞིནམ་ལས་ཏེ་རུང་ཁོང་ར་གི་ཀོན་ཕ་རེནསི་ཝརཀ་ཤོབ་འདི་ཚུ་ཡང་འབད་ནི་འདུག་ལགས། དེ་ཚུ་ག་ར་ཕྱི་གི་ལྟ་བ་ལུ་ཏེ་ད་གནམ་མེད་ས་མེད་ཁོང་འོས་འབབ་ཡོད་པའི་གི་ལས་སྡེ་ཨིན་ཟེར་ཏེ་ངེས་ཏིག་ཨིན་ཟེར་བའི་གི་སྟོན་ནི་གི་དོན་ལུ་མས་པ་ལགས། མ་པ་ནང་གསེས་གུ་ལས་འདི་ད་ལངས་འགྱོ་ལངས་འགྱོ་འདི་ཁོང་གིས་མི་འདི་ག་དེམ་ཅིག་མངམ་བཙུགས་ཏེ་ཏི་རུ་འདི་ཐོབ་ཞིནམ་ལས་དེ་ལས་ཁོང་འདི་ཏེ་ཡུདཔ་ཅིག་བྱ་ཡལཝ་ད་ར་ཡལ་ནི་གི་ལངས་འགྱོ་འདི་དེ་ར་འབད་དོ་པ་ལགས། ད་ཨ་ནི་འབདཝ་ད་ལུ་ཨ་ནི་བཟུམ་གྱི་གནས་སྟངས་ནང་ལུ་སྟབས་མ་བདེཝ་སྦོམ་ཤོས་འདི་ག་ཅི་འདུག་ཟེར་བ་ཅིན་མི་འདི་གཅིག་གིས་གཅིག་འཐེན་བཙུགས། ད་དཔེར་ན་ལུ་ཉམས་རྒུདཔ་ཅིག་ཏེ་ང་བཅས་འབད་སར་འོངམ་མས་ལགས། ད་ང་གིས་ཏི་རུ་འདི་ཨ་ནི་སྦེ་འབག་ཅི་ཟེར། ང་མ་ཤེས་ཟེར། མ་ཤེས་མ་མཐོང་མ་ང་ཏི་རུ་སྐྱིན་འགྲུལ་ཚུད་དེ་སྦེ་བཙུགས་ད་ཡི་ཟེར། ད་མར་ལངས་མཇུག་དེ་ཞིབ་དཔྱད་རྐྱབ་པའི་སྒང་ལས་ཁོ་ར་འཛོལ་བ་གིས་མ་དོ་བར་ཁོ་གིས་ད་རུང་གཞན་མི་བཙུགས་བཙུགསཔ་འདུག་ཟེར་ཞུ་ནི་ཨིན་ལགས། ཨ་ནི་འབད་སྒང་ལས་ཁོ་ཉམས་རྒུདཔ་སྦེ་བརྩི་ནི་སྨོ། ཁོ་དེ་ནང་ལུ་རི་ཀུ་ཊར་ཟེར་སླབ་འོང་པ་ལགས་ང་བཅས། ང་ཏེ་ཁོ་ལུ་ཁྲིམས་འགལ་པ་སྦེ་བརྩི་ནི་སྨོ་ལགས། ཨ་ནི་འབད་སྒང་ལས་ཏེ་ང་བཅས་ཁྲིམས་བསྟར་སྤྱོད་འབད་མི་ག་དེ་འབད་ན་ཡང་མ་ཤེས་པའི་གི་གནས་སྟངས་གུ་འགྱོཝ་མས་ལགས། ཏེ་ལངས་མཇུག་ལངས་མཇུག་རྒུད་ཤོས་འདི་ཏེ་ང་བཅས་ར་མི་སེར་ར་ཨིན་པས་ལགས། དེ་ནང་ལུ་མ་རྩ་བཙུགས་མི་འདི་ཚུ་ཏེ་ཏི་རུ་ཅིག་ཐོབ་འོང་ཟེར་མནོ་སྟེ་སྦེ་རེ་བ་བསྐྱེད་དེ་གིས་སྦེ་ཏེ་ཏི་རུ་བཙུགས་མི་འདི་ཚུ་ར་ཨིན་པས་ཟེར་ཞུ་ནི་སྦེ་ལགས། ཨ་ནི་འབདཝ་ད་ལུ་ང་བཅས་ར་སེམས་དྲན་པ་བསྟེན་དགོ་ཟེར་ཞུ་ནི་སྦེ་ཨིན་ལགས། དེ་སྦེ་རོགས་ཀྱིས་འཇམ་ཏོག་ཏོ་སྦེ་མ་དངུལ་གྱི་ཁེབ་ས་འདི་རེ་ར་མི་སྟེར། ཏེ་དེ་ད་རང་གིས་ར་སེམས་དགོཔ་འོང་ཟེར་ཞུ་ནི་སྦེ་ཨིན་ལགས། བཀའ་དྲིན་ཆེ་ལགས། ནཱ་ལས་ཅིག་ག་ཅི་ཟེརཝ་སྨོ་ཟེར་བ་ཅིན་ཁྲིམས་ལག་ལེན་འཐབ་མི་ཚུ་མགུ་འཐོམས་སི་སི་འགྱོ་དོ་ཟེར། ཁྲིམས་ཟེར་བའི་སྒང་ལས་མི་གིས་ལཱ་ངན་པ་འབད་མི་ཚུལ་དང་མ་མཐུནམ་ཚུ་འབད་མི་གུ་གཞི་བཟུང་སྟེ་གིས་སྦེ་ཁྲིམས་བཟོ་དགོ་པས་ཟེར། ཨ་ནི་འབདཝ་ད་དུས་ཚོད་དང་བསྟུནམ་ད་ད་རེས་ནངས་པ་ཡོད་པའི་གི་ཁྲིམས་ཚུ་གིས་རྒབ་མ་ཚུགསཔ་འདྲཝ་ཅིག་འབད་བ་ཅིན་ད་འཕྲུལ་རིག་གི་གནམ་ལངམ་ད་ལུ་དེ་བཟུམ་མའི་གི་ཉེན་ཁ་མང་སུ་མང་སུ་ཐོན་ནི་ཨིན་པས་ཟེར། ཨ་ནི་འབདཝ་ད་དེ་བཟུམ་མའི་གི་ལཱ་ངན་འདི་ཚུ་གདོང་ལེན་སྒྲིང་སྒྲིང་སྦེ་སྦེ་བཀག་ཐབས་ཀྱི་ཐབས་ཤེས་ནང་ཁར་མ་བཏུབ་བཏུབ་སྦེ་སྟོན་དགོ་པ་ཅིན་ཁྲིམས་ཀྱི་ཁ་ཐུག་ལས་རྒྱབ་སྐྱོར་འདྲཝ་མ་འདྲཝ་ཁྲིམས་ཀྱི་ཐབས་ཤེས་དང་གྲ་སྒྲིག་ཚུ་ཡང་རྐྱབ་དགོཔ་སྦེ་མི་གཟིགས་པས་ག་ཟེར། ལགས་སོ་བཀའ་དྲིན་ཆེ། ད་མ་པ་ཁྲིམས་འདི་ཏེ་ད་གཡོ་སྒྱུ་མགུ་སྐོར་གྱི་ཁྲིམས་འདི་ཏེ་ང་བཅས་ཉེས་འགེལ་ཁྲིམས་དེབ་ནང་འདུག་ཟེར་ཞུ་ནི་སྦེ་ཨིན་ལགས། ཨིན་དེ་ར་འབད་རུང་ད་ལྟོ་ནཱ་གིས་གསུངས་དོ་བཟུམ་སྦེ་དུས་ཀྱི་འགྱུར་བ་དང་འཁྲིལ་ཏེ་ང་བཅས་ར་ཉེས་འགེལ་གྱི་འགྱུར་བ་དང་འཁྲིལ་ཏེ་ད་ད་རེས་ནངས་པ་ང་བཅས་ར་ཡོངས་འབྲེལ་འདི་གསརཔ་ཅིག་ཨིན་མས་པ་ལགས། ང་བཅས་ར་འཛམ་བུ་གླིང་ནང་ར་ཏེ་ཨར་ཊི་ཕི་ཤལ་ཨིན་ཊེ་ལི་ཇེནསི་ལོ་དེ་ལས་ཨིན་ཊར་ནེཊ་ལོ་ཡོངས་འབྲེལ་ལོ་ཟེར་མི་ཚུ་གི་ཐོག་ལས་སྦེ་ཏེ་ལས་སྣ་འདི་ཚུ་ལཱ་འགོ་བརྩམས་མི་འདི་ཏེ་ད་འགྱུར་བ་ཨིན་མས་པ་ལགས། ད་ཨ་ནི་འགྱུར་བ་དང་འཁྲིལ་ཏེ་སྦེ་ཏེ་ང་བཅས་ར་ཁྲིམས་འདི་འགྱུར་བ་འགྱོ་དགོཔ་འདི་ཁག་ཆེ་ཟེར་ཞུ་ནི་སྦེ་ཨིན་ལགས། ཁྲིམས་འདི་ཁ་ཙ་བཟོ་མི་ཁྲིམས་འདི་ད་རིས་བཏུབ་ཟེར་བ་འདི་མི་བཏུབ་འོང་ཟེར་ཞུ་ནི་སྦེ་ཨིན་ལགས། ཁྲིམས་འདི་འགྱུར་བཅོས་རྐྱབ་དགོ་ཟེར། ཨ་ནི་འབདཝ་ད་ལུ་མ་པ་ཁྲིམས་ཧེ་མ་ལས་སྒྲིང་སྒྲིང་ཡོད་པའི་གུ་ལུ་ད་རུང་ང་བཅས་ཀྱི་ཁ་ཐུག་ལས་མིའུལ་ཨེ་ཀའུནཊ་ཟེར་ང་བཅས་ར་ཨེ་ཀའུནཊ་གླ་ཁར་བཏང་མི་འདི་གིས་གཅིག། དེ་ལས་ཨོན་ལའིན་གེམ་ལིང་ཏེ་དེ་བཟུམ་སྦེ་ང་བཅས་ར་སྤྱིར་བཏང་གི་ཏེ་ད་རྒྱལ་སྤུངས་ཀྱི་རྩེད་རིགས་འདི་ཚུ་གི་ཁྲིམས་འདི་ཏེ་དུམ་གྲ་ཅིག་ང་བཅས་ཀྱིས་ཡར་སེང་འབད་དགོཔ་ཁག་ཆེ་ནི་མས་ཟེར། དེ་ཚུ་ཡང་ང་བཅས་ཀྱིས་ད་ལྟོ་ཡི་གུ་འདི་ཚུ་བྲིས་ད་ཡི་ཟེར་ཞུ་ནི་སྦེ་ཨིན་ལགས། ལགས། དེ་བཟུམ་སྦེ་ཏེ་དེ་ལས་ང་བཅས་ར་ཨ་ནི་གེམ་ལིང་དང་ཏེ་དེ་ལས་ཨ་ནི་ཚུ་གི་ག་ར་གི་ཁྲིམས་འདི་ཚུ་ང་བཅས་དབྱེ་ཞིབ་འབད་དགོ་པས། ཏེ་བསྐྱར་ཞིབ་འབད་དགོ་པས། འདི་ཚུ་ང་བཅས་ཀྱིས་ད་ལྟོ་གྲོས་འབུལ་ཕུལ་ཚར་ཡི་ཟེར་ཞུ་ནི་སྦེ་ཨིན་ལགས། ཏེ་གྲོས་འབུལ་ཕུལ་ང་བཅས་ཀྱིས་ཤུལ་ལས་གསུང་གྲོས་ཚུ་གནང་སྟེ་སྦེ་ཏེ་དེ་བཟུམ་གྱི་ཁྲིམས་སྔར་བ་ལྷགཔ་སྦེ་སྒྲིང་སྒྲིང་བཟོ་ཚུགས་པའི་གི་རེ་བ་ཡོད་ཟེར་ཞུ་ནི་སྦེ་ཨིན་ལགས། ལགས། ད་ནཱ་ལས་མིའུལ་ཨེ་ཀའུནཊ་ཟེར་ཐོནམ་ད་ལུ་འདི་གུ་ཅིག་ཞུ་དགོ་ནི་མས་ཟེར་ག་ཞུ། ད་ཧེ་མ་ར་རྩིས་ཁྲ་འདི་རང་གི་མིང་ཐོག་ཁར་བཟོ། ཏེ་དངུལ་ཁང་ནང་ཕར་ལམ་ལུགས་དང་འཁྲིལ་ཏེ་གིས་སྦེ་རང་རྐྱངམ་གཅིག་གིས་སྤྱོད་ནི་ཟེར་ཕྱག་རྟགས་འདི་ཚུ་ཡང་གནང་སྦེ་སྦེ་ཧིང་སངས་ས་བཟོ་ཚརཝ་ད་ལོག་ཤུལ་ལས་རང་གི་མིང་ཐོག་ཁར་སྤོ་ཚརཝ་ད་གཞན་ཁར་གླ་ཁར་བཏང་པ་ཅིན་མི་ཆོག་ཟེར་མི་འདི་ད་ཅི་ལས་གསུངས་ཏེ་མ་ཆོག་པ་ཅིན་ད་ཏོག་ཏོ་དབྱེ་ཞིབ་སྒྲིང་སྒྲིང་གནང་དོ་ཟེར་གསུངས་གནང་སྟེ་ད་འཛིན་པ་ཅིན་འདི་ལུ་ཁྲིམས་ག་བཟུམ་ཅིག་ཕོག་འོང་ག་ཟེར་མི་ཅིག། ལགས་སོ་ལགས། ད་ཨ་ནི་ཐད་ཁར་ཡོདཔ་ད་ལུ་ཨ་ནི་ཡོད་ལགས། ད་རྩིས་ཁྲ་གླ་ཁར་ལུ་བཏང་སྦེ་གླ་ཁར་ལུ་བཏང་པ་ཅིན་ད་ཅི་ཡང་གོང་ལུ་ཞུ་དོ་བཟུམ་སྦེ་ལགས། ཕྲོན་ཊིང་མས་པ་ལགས། ཉེས་འགེལ་ཁྲིམས་དེབ་དང་ཨ་ནི་ད་དབྱེ་བ་ཡོད་ཅོག་ར་འཐདཔ་ཨིན་ལགས། ད་ཨ་ནི་ཚུ་ལས་གླ་ཁར་བཏང་ཏི་རུ་ཐོབ་པ་ཅིན་ལགས། ད་ཨིང་སྐད་ནང་ཞུ་བ་ཅིན་ཀོ་མི་ཤཱན་ཨིན་མས་པ་ལགས། རང་གི་རྩིས་ཁྲ་འདི་རོགས་ལུ་སྤྱོད་བཅུག། དེ་ལས་འདི་གླ་ཅིག་ལེན་འབདཝ་ད་འདི་ཀོ་མི་ཤཱན་ཨིན་མས་པ་ལགས། ད་ཨ་ནི་སྦེ་གཟིགས་འབད་བ་ཅིན་འདི་ཨ་ནི་ནང་ཚུད་ཨ་ནི་གྲངས་སུ་ཚུད་ནི་བཟུམ་མཐོང་པ་ལགས། ཀོ་མར་ཤལ་བྷ་རའི་བ་རི་ཟེར་ང་བཅས་རོགས་ངན་ལྷད་བཀག་སྡོམ་ལྷན་ཚོགས་ཀྱི་བཅའ་ཁྲིམས་ནང་འདི་ནང་ཚུད་དེ་ཡོད་ལགས། ད་ཨ་ནི་བཟུམ་གྱི་གནས་སྟངས་བྱུང་སྦེ་ང་བཅས་ཀྱིས་ཡར་གསང་བའི་གནད་དོན་ལས་ཁུངས་ནང་འོང་པ་ཅིན་འོང་མི་ཚུ་ང་བཅས་ཡར་ལས་ཞིབ་དཔྱད་འབད་ཞིབ་དཔྱད་འབད་ཞིབ་དཔྱད་སྙན་ཞུ་འདི་ངན་ལྷད་བཀག་སྡོམ་ལྷན་ཚོགས་ནང་ལུ་འདི་ཨ་ནི་བཟུམ་གྱི་ལགས། ཚོར་སྣང་འདུག། ཏེ་ཁོང་གིས་ནཱ་ལས་འདི་ནང་ལུ་ཀོ་མར་ཤལ་བྷ་རའི་བ་རི་གི་གནས་སྟངས་འདུག། ཡར་ལས་ཞིབ་དཔྱད་ཅིག་འབད་དགོ་པས་ཟེར་མཛད་དགོ་པས་ཟེར་ཨ་ནི་བཟུམ་སྦེ་བཏང་ནི་གི་འོས་འབབ་ཡོད་ཟེར་ཞུ། ཡར་ལས་ཕྱི་གསལ་ནང་གསལ་རྐྱབ་སྦེ་ཞུ། ཉེས་འགེལ་ཨིན་པ་ཅིན་ཁྲིམས་སྲུང་ལུ། འོང་ལགས། ངན་ལྷད་ཨིན་པ་ཅིན་ངན་ལྷད་བཀག་སྡོམ་ལྷན་ཚོགས་ལུ་གནངམ་ཨིན་པས་ཟེར། ཨ་ནི་ད་ངན་ལྷད་བཀག་སྡོམ་ལྷན་ཚོགས་དང་ཁྲིམས་སྲུང་ནང་བཏང་འབདཝ་ད་ལུ་རྒྱལ་གཞུང་དངུལ་ལས་དབང་འཛིན་གྱིས་བདའ་ཟུན་མི་ཚུ་དེ་སྦེ་ར་ཨིན་པའི་གི་གྲུབ་འབྲས་རེ་རེ་གཉིས་གཉིས་ཐོན་ཐོནམ་ཡོད་ག་ཟེར། ད་ང་བཅས་ཨ་ནི་ཐད་ཁར་ཡོདཔ་ད་ལུ་ད་ལྟོ་དྲང་ཞུ་དགོ་ལགས། ད་ངན་ལྷད་བཀག་སྡོམ་ལྷན་ཚོགས་ནང་འདི་ང་བཅས་མ་བཏང་ལགས། ད་ཁྲིམས་སྲུང་འགག་སྡེ་ཁ་ཐུག་ལས་འདི་བཏང་བཏངམ་གི་ཡོད་ལགས། ཐོ་འདི་ལགས། ལང་སོ་འདི་ཡོད་ཟེར་ཞུ་ནི་ལགས། ལགས་སོ། བཀའ་དྲིན་ཆེ་ལགས། ད་ཅི་ནཱ་ལས་ཁུངས་ཀྱི་གཙོ་འཛིན་ལུ་ཅིག་ཨ་ནི་ཅིག་ཞུ་དགོ་ནི་མས་ཟེར། ད་ང་བཅས་ཀྱི་མི་སྡེ་ནང་ལུ་འབད་མི་ཆོག་ཟེར་མི་འདི་ཐག་ར་ཆོད་པས་ལགས། ད་རེས་ནཱ་ལས་འབྲུག་གི་ཉེས་འགེལ་ཁྲིམས་དེབ་ཞལ་ལས་ཐོན་ཏེ་གི་སྦེ་ར་གསུངས་གནང་སྟེ་ལགས། ག་ཅི་སྨོ་ཟེར་བ་ཅིན་འདི་གཡོ་སྒྱུ་དང་མགུ་སྐོར་གྱི་ལཱ་འདི་ཁྲིམས་དང་འཁྲིལཝ་ད་མི་ཆོག། དེ་འབདཝ་ལས་བརྟེན་ཏེ་འདི་ཁྲིམས་འགལ་ཨིན་ཟེར་མི་འདི་ག་ར་གིས་ཧ་གོཝ་མས་ལགས། ད་ཁྲིམས་འགལ་གྱི་ལཱ་ནང་ལུ་ཉམས་རྒུདཔ་འདི་ག་ཐོནམ་སྨོ་ཟེརཝ་ད་ཉམ་ཆུང་ཉམ་ཆུང་ས་ཅིག་ལགས། འགོ་བཙུགས་མི་འདི་མི་ཤེསཔ་མཐོང་མི་ཚུ་གིས་འགོ་བཙུགས་དོ་ཟེར་ང་བཅས་ཀྱིས་ལོ་རྒྱུས་དེ་སྦེ་གོཝ་མས། རེ་རེ་གཉིས་གཉིས་ང་བཅས་ཀྱི་གདོང་ཁར་ཡང་ཐོན་ས་སོ་སྦེ་འབད་དོ་ལགས། ཨིན་རུང་ཞིབ་དཔྱད་འབད་ནི་གི་དབང་ཟེར་མི་གཟུ་མོ་དཔང་ནི་གི་དབང་ཟེར་མི་འདི་གིས་ང་བཅས་མིང་ནཱ་མི་ཞུ་ཟེར་ལགས། ཨིནམ་ད་ལུ་ཉམས་རྒུདཔ་ཚུ་གིས་ག་ཅི་གསུངམ་སྨོ་ཟེར་ཉམས་རྒུདཔ་ཚུ་ལུ་ང་བཅས་དྲིས་དོ་ལགས། ག་ཅི་སྦེ་ནི་ནང་འཛུལ་འཛུལཝ་སྨོ་ཟེརཝ་ད་ལུ་མི་ཤེསཔ་མཐོངམ་ཁོང་ཡང་འདུག་མནོ་སྟེ་གིས་སྦེ་བློ་ཁོང་ལུ་གཏད་འཛུལ་ཡི་ཟེར། ཨ་ནི་འབདཝ་ད་ལུ་ད་གདོང་ལེན་འབད་དགོ་པ་ཅིན་འབྲེལ་བ་ཡོད་པའི་གི་དབང་འཛིན་ཚུ་གིས་འབད་དགོ་པས། ནཱ་ལུ་འགོ་བཙུགས་མི་མི་ཤེསཔ་མཐོངམ་མགུ་ཏོ་སྦོམ་བཟུམ་མགུ་ཏོ་སྦོམ་དབང་ཚད་ཡོད་མི་ཧེ་མ་ལས་གོ་གནས་གོ་ས་གོ་གནས་སྦོམ་བཞེས་མི་ཚུ་ཨིན་པ་ཅིན་དབང་འཛིན་གྱིས་འདི་ཚུ་ར་འདི་ལྟ་རྟོག་དང་དབྱེ་ཞིབ་དམ་དམ་སྦེ་འབད་ཚུགས་པར་ལཱ་ཁག་བཏང་ནི་འདྲས་ཟེར་དོགས་པ་རེ་ཆགས་དོ་ལགས། དེ་ཅིག་ཐུགས་བཞེད་ག་དེ་སྦེ་གནང་དོ་ཟེར། ལགས་སོ་ལགས། ད་དེ་བཟུམ་མའི་གི་དོགས་པ་འདི་ཆགས་ཏེ་འདི་སྲིད་ནི་མས་པ་ལགས། ད་འདི་པར་སེབ་ཤཱན་ཟེར་སྨོ་ལགས། ང་བཅས་ཀྱི་འཆར་སྣང་ཅིག་མས་པ་ལགས། དེ་འབདཝ་ད་ལུ་ཁྲིམས་འདི་ཏེ་ཤེས་མི་མཐོང་མི་ལུ་མར་དང་ཏེ་མ་ཤེས་མི་གི་མི་ཉམ་ཆུང་ལུ་ཡར་སྦེ་བཀལ་ནི་གི་འདི་ཏེ་མེད་ཟེར་ཞུ་ནི་སྦེ་ལགས། ཁྲིམས་འདི་འདྲ་འདྲ་ར་ཕོག་འོང་ཟེར། ད་ད་ཅི་ནཱ་གིས་གསུང་མི་གི་ལོ་རྒྱུས་འདི་ནང་ལུ་ཏེ་བདེན་པ་རེ་འོང་སྲིད་ནི་མས། ག་ཅི་སྨོ་ཟེར་བ་ཅིན་རོགས་ཕར་ངན་ལྷད་དང་གཡོ་སྒྱུ་འབད་མི་གི་ལས་སྡེ་འདི་གི་ཁ་ཐུག་ལས་ར་མི་འདི་བཙག་འཐུ་འབདཝ་ད་ལུ་ཏེ་རོགས་ཤེས་མི་མཐོང་མི་ཅིག་འབད་ནི་གི་ཉེན་ཁ་འདི་འདུག་པ་ལགས། ག་ཅི་སྨོ་ཟེར་བ་ཅིན་དེ་ལུ་ཕར་སྐུལ་མ་འབད་ནི་གི་ཏེ་ཁོ་ལུ་ཏེ་དུམ་གྲ་ཅིག་ཁོ་ལུ་འོས་འབབ་ཅིག་ཡོདཔ་ལས་བརྟེན་ཏེ་གིས་ད་ཨ་ནི་འབདཝ་ད་ལུ་ཏེ་མི་ཤེས་མི་མཐོང་མི་འདི་བཙུགས་ནི་གི་ཉེན་ཁ་འདི་ཡོད་ར་ཡོད་ཟེར་ཞུ་ནི་སྦེ་ལགས། ད་ཨ་ནི་ཤེས་མི་མཐོང་མི་འདི་ཡང་ཏེ་ད་ཤེས་མི་མཐོང་མི་ངེས་ཏིག་ཨིན་ན་ཟེར་བ་ཅིན་མེནམ་འོང་ག་ཡང་མི་ཤེས་ལགས། དེ་ཚུ་ཡང་ཏེ་ད་རོགས་ཀྱི་གཡོ་སྒྱུ་གི་མགུ་སྐོར་ནང་ཚུད་དེ་ད་རིས་ཏི་རུ་བཙུགས་ནངས་པ་ར་ཏི་རུ་གཉིས་བརྩེགས་གཉིས་ཁེ་སྦེ་ཏེ་ལོག་གནང་བའི་སྒང་ལས་ཏེ་ག་མི་དགའ་ནི་སྨོ་ལགས། དེ་བའི་སྒང་ལས་ཏེ་ང་བཅས་གནམ་མེད་ས་མེད་ནི་བློ་སྟོབས་ཐོབ་སྦེ་སྦེ་ཏེ་དེ་ལས་ཏེ་མི་ག་ཡ་ར་དེའི་གྲངས་སུ་བཙུགས་སྦེ་སྦེ་ཏེ་ཁོང་འདི་འགོ་དང་པ་ར་ཁོང་འདི་ཏེ་ཨིང་སྐད་ནང་ཞུ་བ་ཅིན་མར་ཀེ་ཊིང་ཕེསི་ཟེར། ཏེ་ཨ་ནི་བཟུམ་གྱི་ལས་སྡེ་འདི་ཚུ་གི་ཁ་ཐུག་ལས་ཁོང་འདི་ཏེ་ཚོང་འབྲེལ་འདི་མ་པ་ལས་ར་ཏེ་ཕར་རྒྱ་སྐྱེད་བཏང་ནི་གི་དོན་ལུ་ཁོང་ལག་ལེན་འཐབ་མས་པ་ལགས། ཏེ་ཨ་ནི་འབདཝ་ད་ལུ་ཏེ་འདི་ཤེས་མི་མཐོང་མི་ལག་ལེན་འཐབ་ནི་གི་ཏེ་ཉེན་ཁ་འདི་ཏེ་འོང་སྲིད་ནི་ཨིན་པས་ཟེར་ཞུ་ནི་སྦེ་ཨིན་ལགས། ད་འདི་དང་རིགས་བསྒྲེས་ཏེ་སྦེ་ད་ལྟོ་ནཱ་དྲི་བ་ནང་མ་ཚུད་དེ་འབད་རུང་ཏེ་ད་ལྟོ་ནཱ་ང་བཅས་མཉམ་རོགས་ཀྱི་ཁ་ཐུག་ལས་ཞུ་མི་གུ་ལུ་རིགས་བསྒྲེས་ཏེ་གིས་སྦེ་ཞུ་དོ་ཅིག་འབད་བ་ཅིན་ཨ་ནི་ང་བཅས་ཨ་ནི་སྐྱེལ་ས་ཅིག་འདི་ཨ་ནི་ང་བཅས་རྩིས་ཁྲ་ལཱ་ཁག་བཏང་མི་འདི་གིས་སྐྱེལཝ་མས་ཟེར་ཞུ་ནི་སྦེ་ཨིན་ལགས། ད་ལྟོ་ང་བཅས་ཀྱི་གཡོ་སྒྱུ་གི་སི་ཀེམ་འདི་ཚུ་ཡང་ཏེ་ཨ་ནི་གིས་སྦེ་གོ་སྐབས་སྤྲོདཔ་མས་པ་ལགས། ག་ཅི་སྨོ་ཟེར་བ་ཅིན་ལངས་རྒྱུ་ཁྲེ་ཁྲེ་སྐབས་ཏེ་ཨ་ནི་གཡོ་སྒྱུ་འབད་མི་འདི་ཚུ་ས་མཚམས་ཕྱི་ཁ་གི་མི་འོང་མས་ཟེར་ཞུ་ནི་སྦེ་ཨིན་ལགས། ཏེ་དངུལ་ཀྲམ་འདི་ཏེ་ཏི་རུ་འདི་དེ་ནང་ལས་ལེན་མི་ཤོང་། ཏེ་ཡ་ཡི་མ་ཡི་སྦེ་ཏེ་རྩིས་ཁྲ་འདི་ཕར་སྤོ་ཚུར་སྤོ་ཏེ་དངུལ་ཁང་གཅིག་ལས་གཅིག་བརྒྱུད་དེ་སྦེ་ཏེ་ལྟ་མ་ལངས་རྒྱུ་ཁྲེ་ཁྲེ་སྐབས་ཏེ་ང་བཅས་ར་ཕྱི་ཁ་གི་མི་གི་རྩིས་ཁྲ་ནང་ཏེ་འགྱོ་འགྱོ་གི་གནས་སྟངས་ཡང་འདུག་ལགས། ཕྱི་ཁ་ཟེརཝ་ད་ལུ་ད་རུང་འདི་ཡང་མིའུལ་ཨེ་ཀའུནཊ་ལགས། ཨིན་ཅི་མིན་ཅི་ཕར་ཕྱི་ཁ་གི་རྩིས་ཁྲ་མེན་པར་ཞིནམ་ད་ལུ་ང་བཅས་ནཱ་ལཱ་ཁག་བཏང་བཏངམ་གི་རྩིས་ཁྲ། ད་ཨ་ནི་འབདཝ་ད་ལུ་དེ་ནང་ལས་ཏེ་དངུལ་ཀྲམ་འདི་ལོག་ལངས་རྒྱུ་ང་བཅས་ར་ཏེ་ཕྱི་ཁ་གི་ཏི་རུ་ལུ་འགྱུར་བཅོས་འགྱོ་དགོ་པ་ལགས། ཏེ་དངུལ་ཀྲམ་འདི་ཁོང་ལུ་བྱིན་མས་པ་ལགས། ད་ཨ་ནི་ཕྱི་ཁ་གི་དངུལ་ཏི་རུ་གུ་ལུ་འགྱུར་བཅོས་འགྱོ་དགོ་པའི་སྒང་ལས་ཏེ་ང་བཅས་རའི་ནཱ་གི་རྒྱལ་ཁབ་ཀྱི་ཏེ་གསོག་འཇོག་ལུ་ཡང་ཐོ་ཕོགཔ་མས་པ་ལགས། ཏེ་འདི་ཚུ་ཐབས་ཤེས་འདུག་ལགས། ཁོང་གིས་ཁོང་ཨ་ནི་ལཱ་ཁག་བཏང་མི་འདི་ཚུ་གིས་ཏེ་ཚོང་གི་ཆོག་ཐམ་རེ་ལེན་ཏེ་འདུག་ལགས། ཏེ་ཞིབ་དཔྱད་རྐྱབ་པའི་སྒང་ལས་ཏེ་ཚོང་རྐྱབ་དོ་བཟུམ་ཅིག་སྦེ་ཁོང་གིས་ཨ་ནེ་སྦེ་བཟོ། ཏེ་མ་པ་ཨ་ནི་བཟུམ་ལཱ་མགུ་སྐོར་གྱི་གཡོ་སྒྱུ་གི་ལཱ་ནང་ལུ་ཏེ་ཨ་ནེ་སྦེ་བཅའ་མར་གཏོགས་ཏེ་གི་འདུག་ཟེར་ཞུ་ནི་སྦེ་ཨིན་ལགས། བཀའ་དྲིན་ཆེ་ལགས། ནཱ་གི་འཕྲོ་ནེམ་འདི་གིས་སྦེ་ར་ང་ཕར་རྒྱལ་གཞུང་གི་བློན་དབང་འཛིན་གྱི་འགོ་དཔོན་ལུ་ཞུ་དགོ་ནི་མས་ཟེར། ད་ད་ཅི་ནཱ་ལས་ག་ཅི་གསུངམ་སྨོ་ཟེརཝ་ད་ལུ་ལཱ་ཁག་བཏང་ནི་འདི་མི་ཆོག་ཟེར། ལོག་སྤྱོད་འབད་ནི་གི་རིམ་པ་འདྲཝ་མ་འདྲཝ་ཚུ་ལྟ་རྟོག་དང་དབྱེ་ཞིབ་འབད་དོ། དེ་ཚུ་བདའ་ཟུན་མི་ཚུ་འབྲེལ་བ་ཡོད་པའི་དབང་འཛིན་ཚུ་ལུ་བཏང་སྟེ་ཟེར་གསུངས་ཏེ་ལགས། ད་ཨ་ནི་བཟུམ་མའི་ཚུལ་མིན་གྱི་ཏི་རུ་འདི་ང་བཅས་མི་སྡེ་ནང་ག་ཅི་ལག་ལེན་འཐབ་ནི་མང་སུ་སྦེ། ཏེ་ཁྲིམས་དང་མ་འཁྲིལ་བའི་གི་ཏི་རུ་འདི་ཡར་མར་བཏང་ནི་ང་བཅས་རྒྱལ་ཁབ་ནང་མང་སུ་མང་སུ་ཐོན་པ་ཅིན་དེ་གིས་ང་བཅས་ར་གི་དཔལ་འབྱོར་ལུ་གནོད་པ་ཅིག་ག་ཅི་འབྱུང་འོང་ག་ཟེར། ལགས་སོ་ལགས། ཨ་ནི་དྲི་བ་ལེགས་ཤོམ་ཅིག་མས་ཟེར་ཞུ་ནི་ལགས། ད་ད་ལྟོ་མ་པ་རྩིས་ཁྲ་ལཱ་ཁག་བཏང་མི་འདི་ཚུ་མས་པ་ལགས། ད་ང་བཅས་ར་དཔྱེ་སྦེ་ཞུ་བ་ཅིན་ང་བཅས་ར་འབྲུག་མི་གཅིག་གིས་རྩིས་ཁྲ་ཅིག་དགོཔ་ཅིག་སྦེ་རོགས་མ་ཕྱི་མི་ལུ་བཏང་ད་པ་ཅིན་ལགས། ད་ཕྱི་མི་བཏང་ད་པ་ཅིན་ལགས། ད་དཔྱེ་སྦེ་འབད་བ་ཅིན་ད་རེས་ནངས་པ་ག་དེམ་ཅིག་མཐོངམ་མས་ལགས། ཡོངས་འབྲེལ་ནང་པ་ལུ། ད་ཡོངས་འབྲེལ་ཕེསི་བུཀ་ནང་པ་བཟུམ། དེ་ལས་ཊེ་ལི་གརམ་བཟུམ་ཨ་ནི་བཟུམ་མཐོངམ་མས་པ་ལགས། ཅ་ལ་བཙོང་ནི་ཡོད་ཟེར་སླབ་སྦེ། ད་ཨ་ནི་ཅ་ལ་ཚུ་བཙོང་ང་བཅས་འབྲུགཔ་འདི་ཚུ་ཉོ་དགོ་པས་པ་ལགས་ཁོང་ལས། ཁོང་ལས་ཉོཝ་ད་ཏི་རུ་འདི་ཨ་ནི་རྩིས་ཁྲ་ལཱ་ཁག་བཏང་མི་ཚུ་ནང་མར་བཏང་ད་མས་ལགས། ད་ཨ་ནི་སྦེ་བཏང་ད་ཏི་རུ་མར་ཡར་ཡོད་ལགས། ད་གཞན་དེ་བཞིན་ཚོང་ལམ་ལུགས་དང་འཁྲིལ་རྐྱབ་པ་ཅིན་ལགས། ཚོང་ད་ཕྱི་ཁ་ལས་ཚོང་ནང་འདྲེན་འབདཝ་ད་གཞུང་ལུ་ཁྲལ་ཅིག་ཕུལ་དགོ་ལགས། ཚོང་ཁྲལ་ཕུལ་དགོ་སྨོ་ལགས། ཨ་ནི་འབདཝ་ད་གཞུང་གི་ཁྲལ་གྱི་འོང་འབབ་ཐོབ་ནི་ཡོད། ཨ་ནི་ཚུ་ཡང་ཁྲལ་གྱི་འོང་འབབ་འདི་ཚུ་ཡང་མེདཔ་སྦེ་ཨ་ནི་གིས་འགྱོ་ནི་གི་གནམ་མེད་ས་མེད་འོས་འབབ་ཐོབ་མས་ལགས། འདི་ནང་ལས་དོ་རུང་ཅིག་བལྟ་བ་ཅིན་ལགས། ང་བཅས་དངུལ་ཁང་གི་ལས་སྡེ་གི་རྒྱ་སྒོར་ལུ་རྩིས་མཐོང་ཡང་མེདཔ་འགྱོ་ནི་མས་ལགས་ད་མ། ད་དཔྱེ་འབད་བ་ཅིན་མི་ཚུ་གིས་སླབ་མས་ལགས། ཏི་རུ་ཅིག་ཨ་ནི་སྦེ་བཏང་ནི་ང་མདང་ཅིག་ཁར་མི་ཅིག་ང་ལུ་སླབ་སྟེ་ལགས། ང་ཕྱི་ཁ་ལས་ཅ་ལ་ཅིག་ཉོ་ནི་འབད་ཡི། ཏེ་ཏི་རུ་བཏང་ནི་སྦེ་ཨེ་ཀའུནཊ་ནམ་བར་འབག་ཤོག་ཟེར་ཁོ་གིས་སླབ་ཡི་ཟེར་སླབ་མས། ཏེ་ཏི་རུ་བཏང་ནི་འདི་ང་བཅས་ར་ལུས་པའི་ཨེ་ཀའུནཊ་ཅིག་མས་ཟེར་མས་ལགས། མ་པ་ཁོ་བློ་སླབ་མི་འདི་ཕྱི་ཁ་ཨིན་མི་དང་གཅིག་ཁར་བློ་སླབ་སླབ་མས། ད་ཨ་ནི་མ་ད་ཁོ་གི་ཚོར་སྣང་བཟུམ་སྦེ་ནཱ་བཤད་ཞུ་བ་ཅིན་ད་ང་བཅས་ར་དངུལ་འབྲེལ་གྱི་ཞབས་ཏོག་ཕུལ་མི་ནང་ལུ་ཏེ་མི་མང་གི་ཨ་ནི་བརྩི་བཀུར་དང་དག་སྣང་ཊརསཊ་འདི་ཚུ་ཡང་ཊརསཊ་ཨེནཌ་ཀོན་ཕི་ཌེནསི་ལུས་བཅུག་ནི་གི་འོས་འབབ་འོང་ནི་མས་ཟེར་ཞུ་ནི། ད་མཇུག་གི་གོ་སྐབས་ཅིག་ང་ནཱ་ལས་ཞུ་དགོ་ནི་མས་ཟེར། ད་ཁྲིམས་དང་མི་འཁྲིལ་ལགས། ད་ཉམས་རྒུདཔ་འདི་ག་ཨིན་ན་མི་ཤེས་ནི་མས་ཟེར། ཁྲིམས་དང་མ་འཁྲིལ་གྱི་རིམ་པ་ཅིག་འབད་བའི་སྒང་ལས་མགུ་འབག་ཐབས་འཚོལ་བར་འགྱོ་མི་ཙང་ཙ་ར་འོང་ནི་མས་ཟེར། ཨ་ནི་འབདཝ་ད་ཡོད་ཚད་ཅིག་ཉམས་རྒུདཔ་སྦེ་བཙུགས་ད་རུང་མི་བཏུབ་པས་ལགས། ཁེབ་ས་ཅིག་ཐོབ་ནི་འདྲས་མནོ་སྟེ་གིས་སྦེ་ག་ར་ཁྲིམས་འགལ་གྱི་ལཱ་ཨིནམ་ཤེས་ཏེ་གིས་སྦེ་འབད་རུང་ཁེབ་ས་ལུ་ཁེབ་ས་གི་དབང་ལུ་ཐལ་ཏེ་གིས་སྦེ་ཕི་ནང་འཛུལ་མི་ཙང་ཙ་འབདཝ་ད་མི་སྡེ་ནང་གི་ལོ་རྒྱུས་ཚུ་ཉན་མི་ཚུགས་པས་ལགས། ལ་ལུ་འདི་གི་འཇེམ་ལས་བརྟེན་ཏེ་གིས་སྦེ་དྲག་ཤུགས་ཀྱི་སྨན་བཟའ་དོ་ཟེར། ལ་ལུ་སེམས་ཁམས་ཀྱི་བསླབ་སྟོན་རེ་ལེན་དོ་ཟེར། ལ་ལུ་རྨགཔ་ལས་ཁེབ་ས་ཆམ་ཆིམ་ཅིག་ཐོབ་ཅི་མནོ་ཨམ་སྲུ་ཡང་སྐྱིན་འགྲུལ་ཞུ་བཅུག། ཕམ་སྤུན་ཆ་ཚུ་ལུ་ད་འབད་ར་སྤུན་ཆ་ནང་དུ་ཡང་ཨ་ནི་བཟུམ་མའི་གི་རྒྱུས་ཕོག་ནང་དུ་དཀའ་ངལ་ཐོན་མི་ལེ་ཤ་ཤེས་མི་ཐོན་དོ་ཟེར། ཨ་ནི་འབདཝ་ད་ཁྲིམས་འགལ་གྱི་ལཱ་འདི་ཨིནམ་ག་ར་གིས་ཤེས་པས། ག་ར་གིས་ཤེས་པས་ཟེར་ཏེ་སླབ་ནི་མེད། ད་འབདཝ་ད་ལུ་ཨ་ནི་འཛུལ་མི་མང་ཤོས་ཅིག་གིས་འདི་ཤེས་པས་པ་ལགས། ཨིནམ་ད་ལུ་ཁོང་ལུ་བསླབ་བྱ་ཅིག་ནཱ་ཏེ་ཁག་ཆེ་ཟེར། དེ་ཅིག་ནཱ་ལས་ལོག་ཅི་ར་གསུངས་ཏེ་མ་པ་རང་ར་དྲན་པ་བཟུང་དགོ་ཟེར། ད་རང་ར་དྲན་པ་བཟུང་དགོ་ཟེར་མི་གུ་གཞི་བཟུང་སྟེ་གིས་སྦེ་ནཱ་ལས་ཕར་འཛུལ་མ་ད་ཟེར། ག་དེམ་ཅིག་སྦེ་འཛུལ་ཏེ་འབད་རུང་ཏེ་ཁྲིམས་དང་མཐུན་མི་གི་ས་གོ་ནང་འཛུལ། ཨ་ནི་བཟུམ་ནང་ཏེ་བཅའ་མར་གཏོགས་མ་གནང་ཟེར་གྱི་ཁ་བཀོད་བསླབ་བྱ་ཅིག་བཀའ་དྲིན་བསྐྱང་གནང་ཟེར། ལགས། ད་ནི་ཨ་ཙི་ཙི་ད་དུས་ཚོད་ཐེབས་ཅིག་ལེན་ཏེ་སྦེ་ར་ཞུ་དགོ་པས། ད་ད་རེས་ནངས་པ་ནི་ང་བཅས་ར་ལོ་ཊ་རི་ཐོབ་ཅི་ཟེར་ད་ཅི་འདི་ང་བཅས་ར་མི་སེར་མཁྱེན་དགོཔ་འདི་ང་བཅས་ར་གི་ཊེ་ལི་ཀོམ་གྱི་ཏེ་ད་ལས་རྟགས་ཨ་ནི་ང་བཅས་ར་ཡིག་ཚང་གི་ལོ་གོ་འདི་ལག་ལེན་འཐབ་སྟེ་སྦེ་ཏེ་ཊེ་ལི་ཕོན་རྐྱབ་སྟེ་སྦེ་ཁྱོད་ལོ་ཊ་རི་ཐོབ་ཅི་ནུག། ཏེ་ལོ་ཊ་རི་འདི་དགོ་པ་ཅིན་ཏེ་ཏི་རུ་ཨ་ནེམ་ཅིག་ནཱ་བསྐྱལ་བཏང་ཟེར་འབད་མི་འདི་གིས་ཅིག་ཏེ་འདི་ཚུ་མངོན་སུམ་དུ་ང་བཅས་མི་གིས་ཏེ་སྟབས་མ་བདེཝ་བྱུང་ནུག་ཟེར་ཞུ་ནི་སྦེ་ཨིན་ལགས། ཏེ་དེ་ལས་ཅིག་འདི་ང་བཅས་ཨ་ནི་ཁྱོད་ལུ་ང་གིས་གིཕཊ་བསྐྱལ་གེ་ཟེར། ང་ཁྱོད་ལུ་ཆོསམ་ཅིག་བྱིན་གེ་ཟེར། ཏེ་ཨ་ནི་བཟུམ་ཀོ་རི་ཡར་གྱི་སར་བིསི་ནང་ལས་སྦེ་བསྐྱལ་གེ། དེ་འབདཝ་ད་ལུ་ཏེ་ཀོ་རི་ཡར་གྱི་སར་བིསི་འདི་ཨ་ནེམ་ཅིག་ཨིན་མས། ཏེ་ནི་ཁྱོད་ར་གིས་ཏེ་ཏི་རུ་སྤྲོད་དགོཔ་འོང་ཟེར་བའི་གི་ལོ་རྒྱུས་ཤོབ་འདི་ཚུ་རྐྱབ་སྟེ་སྦེ་ཏེ་ཨ་ནི་སྦེ་ཌེ་ལི་ཝ་རི་ཨོཕ་གིཕཊ་ཟེར་སླབ་འོང་པ་ལགས། ཨ་ནི་བཟུམ་སྦེ་འབད་བའི་གི་ལོ་རྒྱུས་འདུག་ལགས། དེ་ལས་ཨོན་ལའིན་ཤོ་པིང་ད་རེས་ནངས་པ་ཏེ་གནམ་མེད་ས་མེད་ང་བཅས་ཡོངས་འབྲེལ་གྱི་ཐོག་ལས་ཚོང་འབྲེལ་འཐབ་མི་འདི་ཚུ་ཏེ་ད་རང་གིས་གནམ་མེད་ས་མེད་ར་ཏན་ཏན་སྦེ་མ་ཤེས་པ་ཅིན་ཏེ་ནི་བརྟག་དཔྱད་ག་ནི་ཡང་མ་འཐབ་པར་ཏི་རུ་བཏང་མ་ད་ཟེར། ཏེ་ཅིག་འདི་ཨ་ནི་ར་ཞུ་ནི། དེ་ལས་ཅིག་ང་བཅས་ནི་རི་ཡ་ལི་ཊི་ཤོ་ལེ་ཤ་འདུག་པ་ལགས། ང་བཅས་ར་ཞབས་ཁྲ་འཐེན་ནི་གི་འགྲན་བསྡུར་གྱི་ལས་རིམ་ནང་ལུ་ཏེ་དེ་ནང་ལུ་ང་བཅས་ར་གིས་ཏེ་ད་དེ་ནང་ལུ་བཅའ་མར་གཏོགས་མི་ཅིག་ཨིན་བཟོ་བཏབ་སྟེ་སྦེ་ཏེ་ད་ཨིང་སྐད་ནང་འབད་བ་ཅིན་ཨིམ་པར་སོ་ནེ་ཤཱན་འབད་དེ་སྦེ་ཏེ་བོཊ་ལྷང་མི་འདུག། ད་ཨ་ནི་རིགཔ་སྒྲིམ་དགོ་པས་ལགས། དེ་ལས་ཅིག་འདི་ང་བཅས་ར་ཕེཀ་ཌོ་ནེ་ཤཱན་སྨོ་ལགས། ད་མི་མང་གི་མ་དངུལ་གྱི་བསྡུ་ལེན་འདི་ཚུ་ལེན་མི་ལེ་ཤ་འདུག་ལགས། ད་ཨ་ནི་འབདཝ་ད་ལུ་དུས་ཚོད་ཏེ་ད་རང་གིས་གནམ་མེད་ས་མེད་བརྟག་ཞིབ་རྐྱབ་ནི་ཁག་ཆེ་ཟེར་ཞུ་ནི་སྦེ་ཨིན། དེ་ལས་ཅིག་འདི་ད་ཨ་ནི་ཚུ་ག་ར་ད་ང་བཅས་ར་མིའུལ་ཨེ་ཀའུནཊ་དང་གཅིག་ཁར་རིགས་བསྒྲེས་ཏེ་འདུག་ཟེར་མི་འདི་ཏེ་ཨ་ནི་ཚུ་ཐུགས་ཁར་བསྣམས་གནང་ཟེར། མིའུལ་ཨེ་ཀའུནཊ་ཟེར་མི་འདི་ང་བཅས་ར་རྩིས་ཁྲ་ལཱ་ཁག་བཏང་མི་འདི་འབད་བ་ཅིན་ཏེ་དབྱེ་རིམ་བཞི་པ་གི་ཉེས་ཁྲིམས་ཕོག་ནི་གི་ཉེན་ཁ་ཡོད་ལགས། ཨ་ནི་འབདཝ་ད་ལུ་གནམ་མེད་ས་མེད་རིགཔ་སྒྲིམ་དགོ་ཟེར་ཞུ་ནི་སྦེ་ཨིན་ལགས། ད་འདི་དང་གཅིག་ཁར་ལུ་ཏེ་ད་ང་བཅས་ར་ཉེས་འགེལ་ནང་ལུ་བཅའ་མར་གཏོགས་ནི་གི་ཉེན་ཁ་ཡོད་པའི་གི་ཏེ་མི་ངོམ་འདི་ཚུ་ལུ་ཏེ་ང་རའི་ཁ་ཐུག་ལས་གཙོ་བོ་ར་ཏེ་ཁྲིམས་དང་འཁྲིལཝ་ད་ལུ་ལཱ་ཁག་ཡོད། ཉེན་ཁ་ཡོད། ཏེ་ཡེ་ཤེས་པའི་མདའ་འདི་རྐྱབ་ས་མི་མཐོང་། ཏེ་ལྟ་མ་ཕོག་ས་མཐོང་ཟེར་ཞུ་ནི་སྦེ་ཨིན་ལགས། ད་ང་བཅས་ར་འདི་ནང་ལུ་བཅའ་མར་གཏོགས་མི་ཚུ་འབད་བ་ཅིན་འདི་ཏེ་ད་ཅི་ལས་ཡང་ལས་ཡང་ར་ཞུ་ཡི། ཏེ་ང་ལུ་གོ་སྐབས་སྦེ་གནང་སྟེ་ལོག་ཅི་ར་ཞུ་ནི་གི་ཏེ་འདི་གནམ་མེད་ས་མེད་ལེགས་ཤོམ་ཨིན་མས། ཏེ་ང་བཅས་རིགཔ་འདི་ད་གཉིས་ས་སྟོན་ཏེ་ར་སྟོན་དགོ་པས། དྲནམ་གཉིས་ས་སྟོན་ཏེ་ར་སྟོན་དགོ་པས་ཟེར་ཞུ་ནི་སྦེ་ཨིན་ལགས། ད་ནཱ་ལས་ཕར་ད་ནཱ་ལས་ཚུར་ཏི་རུ་དང་རིགས་འགྲེ་བའི་གི་གནས་སྟངས་ཨིན་པ་ཅིན་འདི་ཏེ་བརྟག་དཔྱད་ལེགས་ཤོམ་ཅིག་སྦེ་མ་བཏང་པར་ཏི་རུ་མ་ད་སྤུ་ལས་ར་སྤྲོད་མ་ད་རོགས་ལུ་དུས་ཚོད་ལས་ཏེ་བློ་བདེ་མ་ད་ཟེར་ཞུ་ནི་སྦེ་ཨིན་ལགས། ཏེ་ད་ཅི་ང་ཨ་ནི་རྩིས་ཁྲ་ཨང་ང་བཅས་ར་གི་ཨང་གྲངས་འདི་ཚུ་ག་ལུ་ཡང་མ་བྱིན་ཟེར་ཞུ་མི་འདི་ད་ད་རེས་ནངས་པ་ནི་ཊེ་ལི་གརམ་ནང་ལུ་སྡེ་ཚན་ནང་ལུ་ཡོདཔ་ཅིག་མི་སྟོང་ཕྲག་བཅུ་ཚུ་ཡང་དེ་ནང་ལུ་བཅའ་མར་གཏོགས་སོ་པས། ཏེ་དེ་ནང་ང་བཅས་མནོ་བསམ་ག་ཅི་མ་བཏང་པར་རྩིས་ཁྲ་ཨང་ཡང་ཨ་ནཱ་སྤྲོད་དོ་མས། རང་གི་བརྒྱུད་འཕྲིན་ཨང་གྲངས་ཡང་ཨ་ནཱ་སྤྲོད་དོ་མས། རང་གི་མི་ཁུངས་ངོ་སྤྲོད་ལག་ཁྱེར་ཨང་གྲངས་འདི་དེ་ནང་སྤྲོད་དོ་མས། ཏེ་དེ་སྦེ་འབད་བ་ཅིན་འདི་ཏེ་ད་ང་བཅས་ཀྱི་གཡོ་སྒྱུ་གི་ལཱ་འདི་ག་དེ་སྦེ་ཟེར་མི་འདི་ང་བཅས་ཀྱིས་མར་ཕབ་རྐྱབ་ནི་སྨོ་ལགས། ད་འབད་མི་ལ་ལུ་ཅིག་ཕྱི་ཁ་ལས་ཨིན་པས་ཟེར་ཞུ་ནི་སྦེ་ཨིན་ལགས། ང་བཅས་ར་འབྲུག་པའི་ལ་ལུ་ཅིག་འདི་བཟུམ་གྱི་གཡོ་སྒྱུ་འབད་ཕྱི་ཁ་ལས་ཕར་ཐལ་སོང་མི་འདུག་ལགས། དེ་ད་འདི་ནང་ལས་འགྱོ་ཐལ་སོ་ཟེར་ཐུགས་རྗེ་མ་གནང་ལགས། ང་བཅས་ཁ་ཐུག་ལས་ཏེ་འདི་ནང་ལུ་ལས་རིམ་ཅིག་སྒྲིག་སྟེ་ཡོད། ཏེ་ཁྱོད་ར་གིས་ནཱ་ང་བཅས་ར་གིས་ནཱ་ཐོ་བཀོད་རྐྱབ་སྟེ་གི་ཡོད། ཏེ་ནམ་ཅིག་འདི་ཕུ་ལུ་འདི་ཏེ་ང་བཅས་ར་ལམ་ཡིག་འདི་ཚུ་ཏེ་བསྐྱར་བཟོ་འབད་དགོཔ་འོང་། ཏེ་འདི་བཟུམ་སྦེ་ཏེ་ང་བཅས་ར་ ཁྲིམས་བསྟར་སྤྱོད་པ་གི་ཁ་ཐུག་ལས་ཏེ་ནཱ་བུ་འདི་ཏེ་གིམ་འདི་ར་སྡོད་འོང་། ཨ་ནི་འབདཝ་ད་རིགཔ་སྒྲིམ་ནི་འདི་ཏེ་ང་བཅས་ར་ག་ར་གི་ཁ་ཐུག་ལས་ར་རིགཔ་སྒྲིམ་དགོཔ་ཁག་ཆེ་ཟེར་ཞུ་ནི་སྦེ་ལགས། བཀའ་དྲིན་ཆེ། ལགས་སོ། ཚར་གཅིག་གཡོ་སྒྱུ་དང་མགུ་སྐོར་གྱི་ལམ་ལས་ཐལ་སོ་ཡི་ཟེར་མནོ་བསམ་བཏང་མ་ད་པ་པ་སི་སི་མེདཔ་ཅིག་དབང་འཛིན་གྱི་ཁ་ཐུག་ལས་བཟོ་འོང་ཟེར་གྱི་ལོ་རྒྱུས་སྦེ་གསུངས་གནང་སྟེ་ཏེ་དེ་སྦེ་ར་མཛད་འོང་མནོ་བའི་གི་རེ་བ་ཡོད་ལགས། ངན་པ་ཚར་བཅད་དགོ་པས། བཟང་པོའི་ཆུན་ཐོན་དགོ་པས་ཟེར། ད་ཅི་འདི་ང་བཅས་ང་ར་གི་ཁ་ཐུག་ལས་མི་སྡེ་ལུ་ཞུ་དགོཔ་ཅིག་ལས་རིམ་གཟིགས་མི་ཚུ་ལུ་མ་མཁྱེནམ་མེད་ལགས། ག་ར་གིས་མཁྱེན། ཨིན་དེ་གིས་སྦེ་འབད་རུང་འདི་ནང་ལུ་འཛུལ་སྦེ་སྦེ་ད་རིས་རྒུད་ཕོག་མི་ཚུ་གིས་ལོ་རྒྱུས་ག་ཅི་བཤདཔ་སྨོ་ཟེརཝ་ད་ལུ་གནམ་མེད་ས་མེད་བློ་སྟོབས་བཙུགས་ཚུགས་པས་ཟེར། ཨ་ནི་ནང་ལུ་འཛུལ་བཅུག་མི་མི་ངོམ་ཚུ་གིས་ཁྱེད་མི་ཚེ་གཅིག་གཡོག་ནང་སྡོད་དེ་གིས་སྦེ་ག་ཅི་ལང་ནི་སྨོ་ཟེར། ལོ་60འགྱོཝ་ད་ལུ་གཡོག་ནང་ལས་དགོངསམ་ཞུ་དགོ། ཁྱོད་གཞུང་གི་བདག་འཛིན་འབད་འོང་ག་ཟེར། ཨ་ནི་བཟུམ་མའི་གི་བློ་སྟོབས་དང་སེམས་ཤུགས་བཏགས་བཅུག་སྟེ་གིས་སྦེ་འཛུལ་བཅུགཔ་མས་ཟེར། ལམ་འགྱོ་ཁར་ཁེབ་ས་ཅིག་ཐོབ་ནི་འདྲས་མནོ་སོང་པ། ད་རིས་འཛུལ་ཅི་ནངས་པ་གུ་རམ་ཅིག་འདི་ཐོབ་པས་ལོ་ལགས། ཏེ་མངརམ་སྦེ་བཟའ་ཞིམ་ཏོག་ཏོ་སྦེ་བཟའ་སྦེ་དེ་གིས་གནག་སེ་ཞི་སེ་ཅིག་ཁ་ལས་དེ་ལས་ཚོརཝ་མས་ཟེར་གྱི་ལོ་རྒྱུས་སླབ་མི་ལེ་ཤ་ཐོན་དོ་ཟེར། ཨ་ནི་འབདཝ་ད་ག་ར་གིས་དྲནམ་བཏོན་དྲནམ་ཉན་ས་བཏོན་ཏེ་ར་བཏོན་དགོ་ཟེར་ནཱ་ལས་རོགས་གསོལ་འདེབས་ཞུ་གནང་སྟེ་ང་གིས་འབད་རུང་འདི་ར་ཞུ་ནི་ཨིན་ལགས། གཅིག་འདི་ལོ་རྒྱུས་སེམས་འཁྲུལ་སི་སི་ཅིག་ཨིན་པས་ལགས། མི་ཤེསཔ་མཐོངམ་འདི་ཚུ་གིས་ར་འགོ་འདྲེན་འཐབ་སྟེ་གིས་སྦེ་འདི་ནང་འཛུལ་བཅུག་དོ་ཟེརཝ་ད་འདི་རྒྱལ་ཁབ་ཀྱི་ཉེན་སྲུང་ལུ་ཉེན་ཁ་ཡོདཔ་འདྲཝ་ཅིག་རྒྱལ་ཁབ་ཀྱི་དཔལ་འབྱོར་ལུ་འདི་གིས་ཐོ་ཕོགཔ་འདྲཝ་ཅིག་འབད་བ་ཅིན་མི་ཤེསཔ་མཐོངམ་ཚུ་གིས་འདི་ཚུ་ནང་ཏེ་ར་མཁྱེན་དོ་འོང་ཟེར། ཨ་ནི་འབདཝ་ད་ཤེསཔ་མཐོངམ་ར་འབད་རུང་ཡང་འབྲུག་པའི་མི་ཁུངས་ཅིག་གི་འགན་ཁུར་དང་འགན་འཁྲི་འདི་བསྣམ་དགོཔ་འོང་ཟེར་ལགས། ཨ་ནི་འབདཝ་ད་ལུ་རང་ཤེསཔ་མཐོངམ་གི་དབང་ལུ་ཐལ་རང་ཁེབ་ས་བཟོ་ཚུགས་པས་མནོ་སྟེ་གིས་སྦེ་མི་སེར་ཉམ་ཆུང་བརྡབ་གསིག་རྐྱབ་མི་རེ་རེ་གཉིས་གཉིས་ཡོདཔ་འདྲཝ་ཅིག་འབད་བ་ཅིན་དེ་མཛད་ནི་ལས་འཛེམ་དགོ་ནི་མས་ཟེར་ད་རིས་གསོལ་འདེབས་སྦེ་ཞུ་ཡི་ལགས། ང་བཅས་ཁ་ཐུག་ལས་ཚོགས་བརྡ་སྦེ་མེན། ང་བཅས་ཁ་ཐུག་ལས་སྐྱོན་བརྗོད་སྦེ་མེན་ཟེར་གསོལ་འདེབས་སྦེ་ཞུ་དོ། ག་ར་གིས་འདི་བཟུམ་མའི་གི་ལས་རིམ་ནང་འཛུལ་ནི་ལས་ག་དེ་དྲག་དྲག་འཛེམ་ཚུགས་པའི་གི་རེ་བ་དང་གཅིག་ཁར་ད་རིས་ལས་རིམ་གཟིགས་གནང་མི་ལུ་བཀའ་དྲིན་ཆེ་ལགས། འབྲུག་གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ལས་ཉིན་གྲངས་18ཀྱི་རིང་རྒྱ་གར་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ཉིནམ་13གྱི་རིང་ནེ་པཱལ་གྱི་གནས་ཆེན་བྲག་ཕུག་མ་རུ་ཏི་ཀ་དང་མཆོད་རྟེན་བྱ་རུང་ཁ་ཤོར་ལུམ་བི་ནི་དང་སྟག་མོ་ལུས་སྦྱིན་དེ་ལས་གནས་གཞན་དང་གཞན་ལུ་ཡང་འཁྱིད་ནི་གི་ལས་རིམ་ཡོདཔ་ལས་བྱོན་ནི་ཐུགས་འདོད་ཡོད་མི་ཚུ་གིས་ག་དེ་མགྱོགས་མགྱོགས་ཐོ་བཀོད་མཛད་གནང་ཟེར་ཞུ་ནི་དང་ཁ་གསལ་གྱི་དོན་ལུ་17558396ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྒྱང་བསྒྲགས་རེ་ཌིའོ་ཡི་ཨིང་སྐད་ལས་རིམ་བཟོ་མི་གི་དོན་ལུ་ཡིག་ཐོག་ཆོས་རྒྱུགས་འདི་སྤྱི་ཟླ་10པའི་སྤྱི་ཚེས་26གཟའ་ཉིམ་ལུ་ཡིག་ཚང་ལྟེ་བའི་ནང་ལུ་སྦེ་འགོ་འདྲེན་འཐབ་ནི་ཨིན། ཕྱི་གསལ་གྲུབ་མིའི་མིང་ཐོ་ཚུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་བཀོད་དེ་ཡོདཔ་ད་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་322600གི་ནང་ལུ་འབྲེལ་བ་འཐབ་གནང་། འབྲུག་མེ་ཏོག་ལྟ་བཤལ་གྱིས་ཏི་རུ་དངུལ་ཀྲམ་140,000སྦེ་ཉིནམ་18ཀྱི་རིང་ལྷ་ས་ལུ་གནས་སྐོར་འཁྱིད་ནི་ཨིནམ་ལས་གནས་བཤདཔ་ཡང་ཉམས་མྱོང་ཡོད་མི་བེ་ཀེ་ཤན་མི་ཡོདཔ་མ་ཚད་གནས་བཤད་ཡང་གནམ་ཐང་དང་བསྟུན་ཕུལ་དོ་ཡོདཔ་ད་ད་རུང་ཡང་ཉིནམ་བདུན་གྱི་རིང་ཏི་རུ་དངུལ་ཀྲམ་90000སྦེ་སི་རི་ལང་ཀ་ལུ་བེང་ཀོག་བརྒྱུད་དེ་བེང་ཀོག་ལུ་ཉིནམ་གཅིག་གི་རིང་ལྟ་སྐོར་དང་འབྲེལ་སངས་རྒྱས་ཀྱི་ཚེམ་མཇལ་ནི་དང་དེ་བཟུམ་སྦེ་ར་སི་རི་ལང་ཀ་ལུ་ཡང་སངས་རྒྱས་ཀྱི་ཚེམ་མཇལ་ནི་ཡོད་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་ཐི་རི་སི་ཊར་དང་ཕོར་སི་ཊར་གྱི་ཞབས་ཏོག་ཡོདཔ་ལས་མཇལ་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་77737319ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྐད་གཉིས་ཟུང་འབྲེལ་གྱི་གནས་ཚུལ་བསྡུ་ལེན་པའི་དོན་ལུ་ངག་ཐོག་དྲི་བ་དྲིས་ལན་འདི་སྤྱི་ཟླ་10པའི་སྤྱི་ཚེས་29གི་དྲོ་པ་ཆུ་ཚོད་9དང་སྐར་མ་30ལས་རྒྱང་བསྒྲགས་ཀྱི་ཡིག་ཚང་ལྟེ་བའི་ནང་ལུ་སྦེ་འགོ་འདྲེན་འཐབ་ནི་ཟེར་ཞུ་ནི་ཨིན། ཕྱི་གསལ་གྲུབ་མིའི་མིང་ཐོ་ཚུ་ང་བཅས་ཀྱི་ཡོངས་འབྲེལ་འཆར་སྒོ་www.bbs.btགི་ནང་ལུ་བཀོད་དེ་ཡོད་ཟེར་ཞུ་ནི་དང་ངག་ཐོག་དྲིས་ལན་གྱི་སྐབས་ལུ་མི་ངོམ་ཚུ་གིས་རང་སོའི་ཡིག་ཆ་ཚུ་ངོ་མ་སྦེ་གསལ་སྟོན་འབད་དགོ་ཟེར་ཞུ་ནི་ཨིན། དེ་བཟུམ་སྦེ་ཁྱོད་རའི་མིང་ཨང་གྲངས་དང་འཁྲིལ་ཏེ་བྱིན་ཡོད་མི་དེ་གིས་སྐུགས་ཚད་མཐོ་ཤོས་ཡང་ན་དམའ་ཤོས་སྦེ་ཐོབ་ཡོད་པའི་གོ་རིམ་རྩ་ལས་མེན་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2322600གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། ཐིམ་ཕུག་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་གཞིས་ཆགས་ལས་ཁུངས་ཀྱིས་ཐིམ་ཕུག་ཀ་སྦི་ས་ཡི་ས་གནས་ས་ཁོངས་འཆར་གཞིའི་དོན་ལུ་རིམ་སྒྲིག་གི་ལཱ་ཚུ་མཇུག་བསྡུ་ཁམས་ལྷོདཔ་ལས་མཇུག་གི་མི་མང་གྲོས་བསྟུན་ཞལ་འཛོམས་འདི་སྤྱི་ཟླ་10པའི་སྤྱི་ཚེས་31ལུ་དྲོ་པ་ཆུ་ཚོད་9ལས་རང་བཞིན་སླར་འབྱུང་ཐོན་སྐྱེད་ལྟེ་བ་ནང་ལུ་སྦེ་འགོ་འདྲེན་འཐབ་ནི་ཟེར་ཨིན་མས། དེ་འབདཝ་ལས་འབྲེལ་ཡོད་སའི་ཇོ་བདག་ཚུ་གིས་ལཱ་ཚུ་གི་སྐོར་ལས་བསྐྱར་ཞིབ་དང་བསམ་འཆར་བཀོད་ཐབས་ལུ་བཅའ་མར་གཏོགས་གནང་ཟེར་ཨིན་མས། དེ་མ་ཚད་རྒེད་འོག་བདག་སྐྱོང་དང་འབྲེལ་ངོ་རྐྱང་ཚུ་གིས་ཐུགས་ཁར་བསྣམས་ཏེ་རིམ་སྒྲིག་གི་ལཱ་མཇུག་མ་བསྡུ་བའི་སྔོན་གོང་ལས་སེམས་ཁར་བསྐྱེད་དེ་ཞལ་འཛོམས་ནང་ལུ་བཅའ་མར་གཏོགས་གནང་ཟེར་ཞུ་བ་འབདཝ་ཨིན་མས། འབྲུག་གྲོང་སྡེ་ལྟ་བཤལ་གྱིས་བོདྷ་ག་ཡ་ལུ་ཉིན་གྲངས་16གི་རིང་ལུ་དང་ནེ་པཱལ་ལུ་ཉིན་གྲངས་11གི་རིང་གནས་སྐོར་འཁྱིད་ནི་ཟེར་ཨིན་མས། དེ་ཡང་སྤྱི་ལོ་2025སྤྱི་ཟླ་དང་པའི་སྤྱི་ཚེས་5ལས་གནམ་གྲུའི་ནང་ལུ་བོདྷ་ག་ཡ་དང་སྤྱི་ཟླ་དང་པའི་སྤྱི་ཚེས་3ལས་བོདྷ་ག་ཡ་ལུ་བཱསི་གི་ཐོག་ལས་དེ་བཟུམ་སྦེ་ར་སྤྱི་ཟླ་དང་པའི་སྤྱི་ཚེས་3ཚུན་གནམ་གྲུའི་ནང་ལུ་ནེ་པཱལ་དང་བཱསི་གི་ཐོག་ལས་ནེ་པཱལ་ལུ་སྤྱི་ཟླ་དང་པའི་སྤྱི་ཚེས་5ལས་15ཚུན་ཨིན། གནས་སྐོར་དེ་གི་ནང་གསེས་ཁྲོམ་གཟར་དང་སེའུ་སྐྱེལ་འདྲེན་དང་སྡོད་གནས་འགྲོ་འགྲུལ་ངན་སྤྱོད་ཀྱི་ཞབས་ཏོག་ཚུ་ཡང་ཡོདཔ་ལས་འབྱོན་འདོད་ཡོད་མི་ཚུ་གིས་མགྱོནམ་པོ་དང་གཅིག་ཁར་176011351དང་ཕུན་ཚོགས་དབངམོ་དང་གཅིག་ཁར་77477794དེ་ལས་པདྨ་ཆོས་སྐྱིད་དང་གཅིག་ཁར་77298234ཡང་ན་drukcitytour@gmail.com གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་ཡང་བསྐྱར་དུ་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་སྲུང་སྐྱོབ་ཀྱི་སྒྲིག་གོ་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་29དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཨིན། ཁ་གསལ་གྱི་དོན་ལུ་མཁོ་སྒྲུབ་སྡེ་ཚན་དང་གཅིག་ཁར་2023226000དང་ཡང་ན་ཡོངས་འབྲེལ་འཆར་སྒོ་www.bbs.bt གི་ནང་ལུ་འབྲེལ་བ་འཐབ་གནང་། ཏམ་ཁུ་འདི་ཆོས་དང་འཇིག་རྟེན་གཉིས་ཆ་རའི་ཁ་ཐུག་ལས་ལོངས་སྤྱོད་མ་བཏུབ་པའི་རྫས་ངན་ཅིག་འབདཝ་ལས་རྒྱལ་ཁབ་ནང་ཏམ་ཁུ་དང་ཏམ་ཁུ་དང་འབྲེལ་བའི་ཐོན་སྐྱེད་ཀྱི་རིགས་ཚུ་བདེན་མིན་ཅན་སྦེ་དམ་འཛིན་འབད་ནིའི་དོན་ལུ་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་མི་མང་ལུ་ཏམ་ཁུ་འཐུང་མ་ཆོག་པའི་ས་གོ་དང་མི་མང་གི་ས་གོ་དཔེར་ན་ཚོང་སྡེ་ལྟེ་བ་སྤྲོ་ཁང་ལྟེ་བ་མི་མང་འཛོམས་ས་དང་ས་ཁོངས་བཙུགས་ཏེ་མི་མང་སྐྱེལ་འདྲེན་གྲྭ་ཚང་དང་བཤད་གྲྭ་དེ་ལས་ལྷ་ཁང་ཚུ་ནང་ཏམ་ཁུ་འཐུང་མ་ཆོགཔ་ཨིན། གལ་སྲིད་ཏམ་ཁུ་འཐུང་མ་ཆོག་པའི་ས་ཁོངས་ནང་ཏམ་ཁུ་འཐུང་པ་ཅིན་འབྲུག་གི་ཏམ་ཁུ་དམ་འཛིན་བཅའ་ཡིག་2010དང་སྒྲིག་གཞི་2016དང་འཁྲིལ་ཏེ་ཉེས་བྱ་དངུལ་ཀྲམ་500རེ་ཕོགཔ་མ་ཚད་ས་ཁོངས་དེའི་འགན་འཛིན་ལུ་ཉེས་བྱ་མི་ངོམ་རེ་ལུ་རྩིས་རྐྱབ་སྟེ་དངུལ་ཀྲམ་1000རེ་ཕོགཔ་ཨིན། དེ་བཟུམ་སྦེ་ཏམ་ཁུ་འཐུང་མ་ཆོག་པའི་ས་ཁོངས་དེ་ནང་ཏམ་ཁུ་འཐུང་མི་ཆོག་ཟེར་བའི་བརྡ་བྱང་ཚུ་སྦྱར་ཏེ་མེད་པ་ཅིན་ས་ཁོངས་དེའི་འགན་འཛིན་ལུ་ཉེས་བྱ་དངུལ་ཀྲམ་10000རེ་ཕོགཔ་ཨིན། ཏམ་ཁུ་བཙོང་མི་ཚོང་པ་ཚུ་གིས་འབད་རུང་ཏམ་ཁུ་དང་ཏམ་ཁུའི་ཐོན་སྐྱེད་ཚུ་ཕྱི་ཁར་གསལ་སྟོན་འབད་ནི་དང་བཀྲམ་སྤེལ་འབད་ནི་ལ་སོགས་པ་ཚུ་འབད་མ་ཆོགཔ་མ་ཚད་ཏམ་ཁུ་དུམ་རེ་རེ་སྦེ་ཡང་བཙོང་མ་ཆོགཔ་ཨིན། སྒྲིག་གཞི་འདི་ལུ་མ་གནས་པ་ཅིན་ཉེས་བྱ་1000ལས་36000གི་བར་ན་ཕོགཔ་ཨིན། དེ་ལས་ཚོང་པ་ཚུ་གིས་རང་སོའི་ས་ཁོངས་ནང་ཏམ་ཁུ་འཐུང་མི་ཆོག་ཟེར་བའི་བརྡ་བྱང་ཚུ་སྦྱར་ཏེ་བཞག་དགོཔ་ཨིན། སྒྲིག་གཞི་འདི་ལུ་མ་གནས་པ་ཅིན་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་ཉེས་བྱ་དང་ཉེས་ཆད་ཚུ་དམ་དམ་སྦེ་བཀལཝ་ཨིན། དེ་འབདཝ་ལས་ཏམ་ཁུ་འཐུང་མ་ཆོག་པའི་ས་ཁོངས་ནང་ཏམ་ཁུ་འཐུང་ནི་ལས་ག་དེ་དྲག་དྲག་འཛེམ་གནང་། Kuzuzangpo, you're watching the English news on BBS with me, Kipchu. In the headlines. Gelephu to become crime-free community, relevant stakeholders to start awareness programs from next month. Police registered 30 cases of rental scams since last year, amounting to nearly 400,000 ngultrum. And Bhutan secures semi-final spot with historic victory in SAFF Women's Championship 2024. To make Gelephu a crime and drug-free community, the police, the Pema Renew and the NCWC will be conducting a series of awareness programs from next month. The initiative, which will also cover other gewogs and sarpang, aim to reduce crime cases, particularly drug-related offences and domestic violence. According to the police, battery, domestic violence, drug offence, burglary and larceny are among the top five crimes in the country. During the program, the police will be talking about curbing crimes, and the Pema, Renew and the National Commission for Women and Children will be highlighting available services and support. According to the police, the program intends to make Gelephu a crime and drug-free community. ང་བཅས་མི་སེར་རེ་རེ་བཞིན་དུ་གི་འགན་ཁུར་ཅིག་ཡོད་པས། ང་བཅས་མི་སེར་རེ་རེ་བཞིན་དུ་གི་འགན། Individuals need to understand that it is their responsibility. If everyone takes responsibility, many issues can be avoided. Drugs and crime are social issues that should not solely fall on the police. Everyone is equally responsible. རེ་རེ་བཞིན་དུ་གི་འགན་ཁུར་འབག་སྟེ་གི་སྦེ་འབད་དཔ་འདྲཝ་ཅིག་འབད་བ་ཅིན་དེ་བཟུམ་དཀའ་ངལ་ཐོན་ར་མི་ཐོན་ཟེར་ཞུ་ནི། He added that factors such as alcohol and unemployment were major contributors to the prominent crimes in the country. According to data from the police, there were more than 2,400 reported battery cases and over 1,500 domestic violence cases from 2021 to date. Additionally, the police received more than 4,200 drug cases, over 1,000 larceny cases, and more than 800 burglary cases during the same period. This is Tashi Dekar for BBS News. In Thimphu, in the quest for a decent apartment at a reasonable rental charge, individuals are being duped via social media platforms, mostly Facebook. The police received a total of 30 cases of rental scams from last year till date, involving close to 400,000 ngultrum. The police are currently investigating a case involving two men, a 54-year-old and his younger brother, who allegedly scammed more than 10 individuals using social media platforms. A 23-year-old man was excited when he found a Facebook post announcing the availability of a cozy two-bedroom apartment for 10,000 ngultrum per month at Changjeji. ཨེག་སའིཊ་མེནཊ་ཐེབས་སྦེ་ཨ་ནི་ང་སྡོད་དགོ་པས་སླབ་སྦེ་དེ་ལས་ང་ཅེཊ་འབད་ཡི་པ་ལགས། Excited on seeing the post, I texted the person. He told me that he was in Gelephu at the time and would be back in Thimphu in two days. He asked me to pay two months' rent as security deposit, adding that there were others wanting to book the apartment. He told me that the apartment will be rented out to whoever paid the security deposit first. ཧེ་མ་བཙུགས་མི་འདི་ལུ་ཏེ་ད་ཨ་ནི་ལུ་ང་བཅས་ཀྱིས་ཤིམ་ཀོན་ཕརམ་སྦེ་བཞག་ནི་ཟེར་སླབ་སྦེ་སི་ཀུ་རི་ཊི་ཌི་པོ་ཟིཊ་ཊུ་མནཐསི་གི་བཙུགས་སླབ་དེ་པ་ལགས། The man said he paid 8,000 ngultrum as security deposit and decided to pay the remaining amount when the person arrives in Thimphu. When he tried to contact the individual on the day he was supposed to reach Thimphu, there was no response. He said the person would not answer the calls but responded to the text messages. Later, he realized that he got scammed by the duo. ཁོང་གཉིས་འདུག། ཨ་ནི་འདི་གི་ནུ་གཅུང་འདི་གིས། There are two individuals involved in this. The younger brother is the mastermind, providing his elder brother's details such as bank information and citizenship identity card. The elder brother is illiterate and does not even know how to text. He can only respond to calls. The younger brother is the one sending the text messages. འདི་ཡང་དཔེ་ཆ་ཡང་མི་ཤེས་པས། ཅེཊ་ཡང་འབད་མི་ཤེས་པས། ག་ཅི་འབད་མི་ཤེས། ཀོལ་ནང་རྐྱངམ་ཅིག་ལོག་སླབ་ཤེས་པས་ལགས། He said the alleged scammers blocked his phone number and blocked him on social media as well. He then tried gathering information about the two men through their family and friends. He found out that the men had left Thimphu about six months ago and are currently residing in Phuentsholing. He added that when he requested the elder brother to transfer half of the amount back to his account, the person had allegedly denied receiving any money from him. ང་ལུ་ཅེཊ་འོང་མི་ལེ་ཤ་ཅིག་ལགས། ཁྱོད་སི་ཀེམ་འབད། I also received a lot of text messages from others who got scammed by the same person. Some were from Samdrup Jongkhar. Apparently, this person scammed 13 individuals in Samdrup Jongkhar. Similarly, I also received a few messages from the ones here in Thimphu. ཁྱོད་སི་ཀེམ་འབད་བོ་ཟེར། ང་ཡང་ནཱ་སི་ཀེམ་འབད་ཡི་ཟེར། He said he did not report the case to the police as those in Samdrup Jongkhar scammed by the elder brother had already done so. Similarly, a 22-year-old woman was duped by the duo a few months ago. Buying and selling का उ थुक्पो छु अनिहरूको पेज का, and then When I came across the post about the availability of a two-bedroom apartment for rent in Jungshina, I contacted the person and we texted on WhatsApp. He told me he was not in Thimphu at the moment and asked me to book the apartment as many others were trying to book it. She also paid one month's rent as security deposit and told the person that she would pay the rest of the amount when he arrives in Thimphu. After that, the person on the other end never answered her calls and rarely responded to her text and voice messages. She said the person sent her tenancy agreement forms along with photos of his citizenship identity card, making the deal appear genuine, leaving no rooms for doubt. ཨེཌ་ཝཱནསི་གི་ཐད་ཁར་ལྷོདཔ་ད་དེ་ནང་བཏོག་དགོཔ་མེད་ལགས། ད་ལྟོ་ཟླཝ་གཅིག་གི་ཨེཌ་ཝཱནསི་ཅིག་སྤྲོད་ཞིནམ་ལས། You have nothing to worry about regarding the security deposit. After paying the 1-month security deposit, if you do not like the house, we will refund the amount. However, if you do like the house, I will include your details in the rental agreement. And upon reaching Thimphu on the 15th, you will need to pay the full amount, which includes the 2-month security deposit. We will refund the amount if the apartment is not to your liking, as long as you have not signed the rental agreement. ཏེ་དགའཝ་དྲག་ཤོས་འབད་བ་ཅིན་ཏེ་ཟླཝ་གཉིས་ཀྱི་སེ་ཀུ་རི་ཊི་ཨེཌ་ཝཱནསི་འདི་སྤྲོད་དགོ་ལགས། ཏེ་མ་དགའ་བ་ཅིན་ང་བཅས་ཀྱིས་རི་ཕཱནཌ་འབད་བཅུག་ལགས། Until and unless ཨེག་རི་མེནཊ་ནང་ལུ་སའིན་མ་འབད་ཚུན་ཚོད་ལགས། The woman said that although she initially went to the police for updates, she eventually gave up. I filed a complaint with the police and they said they would try to freeze the man's account, but he may have already withdrawn the money. They told me they would update me on any progress, but they likely won't be able to arrest him. She learned that the person was constantly moving in and out of Phuentsholing, mostly residing in Jaigaon in India. The police have received 10 cases of lottery scams, 26 cases of investment scams promising double returns, eight cases related to Bitcoin and cryptocurrency trading, and 30 cases of Australian dollar exchange scams from last year to date. In addition, the police have also received a few cases of online shopping scams, identity theft cases, and a few cases where individuals' accounts have been hacked. The total amount for these scams amounts to more than 18 million ngultrum, of which the police have recovered more than 8 million ngultrum so far. This is Tashi Dekar for BBS News. The OPEC Fund for International Development has announced a 50 million US dollar loan to Bhutan aimed at enhancing the country's hydropower capacity. This funding will facilitate the construction of two small hydropower plants, the 45 megawatt Gamri hydropower project in the east and the 25 megawatt Pegana project in the west. These new projects are designed to primarily meet local demand through mini-grids. They are expected to significantly improve power reliability for almost 50,000 households in key regions including Trashigang and Thimphu. Now in Samtse, the district has recorded the highest number of breast cancer cases in the country. This is according to the Population-Based Cancer Registry. The district reported almost 25 cases from 2019 to 2022. In response to the concerning rise in the cases, the Bhutan Cancer Society, in collaboration with the Health Ministry and the Samtse District Administration, recently marked the Breast Cancer Awareness Month in the district. Data from the Population-Based Cancer Registry reveals that 143 breast cancer cases were reported across the country during this 4-year period. The registry showed that Sarpang, Trashigang and Tsirang saw more than 10 cases in each district. Last year alone, 52 breast cancer cases were reported nationwide and 11 cases were from Samtse. The Bhutan Cancer Society started the Population-Based Cancer Registry Unit to keep the record of cancer patients. Currently, the unit operates from the National Referral Hospital. It is headed by Dr. Ugyen Tshomo, a gynae oncologist from the National Referral Hospital. She led the awareness campaign. She said that Samtse has consistently recorded six to seven new breast cancer cases annually, which is higher than any other districts. Out of the 240 reported breast cancer cases, 25 are from Samtse alone, making it the district with the highest number. While no other district has reported as many cases as Samtse, breast cancer remains particularly prevalent in southern districts like Gelephu, Tsirang, Dagana and Chukha. While the exact reasons behind the higher prevalence of breast cancer in the southern districts remain unclear, doctor noted that efforts are ongoing to find the underlying causes. ཏེ་རྒྱལ་ཁབ་ཡར་རྒྱས་འགྱོཝ་ད་ཏེ་ཨོམ་གྱི་ཀེན་སར་མངམ་མངམ་ཐོནམ་མས་ལགས། Breast cancer is often associated with factors such as fewer and later pregnancies. Additionally, it's believed that as a nation develops, breast cancer cases tend to rise. Other contributing factors include obesity, menstrual history, and increased consumption of red meat and alcohol. However, we still don't fully understand why Samtse in particular has a higher number of cases. ཀེན་སར་ནཱ་མངམ་ཐོན་མི་འདི་ང་བཅས་ད་ལྟོ་མ་བལྟ་ལགས། Amidst the rising numbers, the awareness campaign emphasized that breast cancer is highly treatable if detected early. The Bhutan Cancer Society said that while there have been 44 deaths due to breast cancers since 2020, the number of deaths has significantly decreased, with only six fatalities reported last year. The awareness campaign in Samtse is part of a larger national initiative, with similar sessions recently held in Paro and Punakha. For Pasang Dorji in Samtse, Tshering Zam, BBS News. Now in sports, this morning, the breathtaking landscapes of Laya served as the backdrop for the second edition of the Snowman Race, which kicked off at 7 a.m. 16 runners, including seven Bhutanese athletes, embarked on a grueling 186-kilometer journey that will culminate in Bumthang on Monday. The event not only tests physical endurance but also raises awareness of the impacts of climate change. The Snowman Run commenced on the second day of the Laya Royal Highland Festival. The event was officially started with the Lhabsang Trusel and Serkyem offering, traditional cleansing and drink offering rituals to honor and appease local deities to ensure a smooth and successful event. ང་བཅས་ར་ནཱ་ལུ་ཡང་ཏེ་སྦྱང་བ་ཅིག་འབད། I trained with the mindset of completing this challenge. I believe that if we aim high, we can achieve great things. My goal is to finish the run in first position. ཏེ་དང་པ་ཐོན་ཚུགས་པའི་རེ་བ་ཅིག་ར་བསྐྱེད་དོ་ལགས། ཧེ་མ་བཟུམ་སྦེ་ར་རྩ་འགེངས་བཟུམ་སྦེ་བཏང་ར་ཏེ་འདི་འབདཝ་ད། I am focused on doing my best, just like the first edition of the race. Unfortunately, I have been struggling with leg pain for 3 months, and I am unsure how it will affect my performance. If I can push through, I hope to finish in first place, as I have trained hard despite my injury. ང་རྐངམ་འདི་ག་དེམ་ཅིག་ར་འབད་རུང་མ་དྲག་ཟེར་ཞུ་དོ་ལགས། I am taking home to Germany and to Europe that this is a very special and spiritual place. And I feel really sad that the people living here who live so close to nature are affected first by climate change. So I'm bringing home that we really need to change things. The 5-day race, which covers wild and challenging terrains with mountain passes as high as 5,470 meters, challenges the world's fittest and most elite runners to help raise awareness of the impacts of climate change. We made several decisions to improve the event and to make it safer. One of the things that we did was reduce the number of participants. So we have nine international and seven Bhutanese national athletes, and they're the top athletes that we could find and recruit to bring here to Bhutan. We feel very, very confident and comfortable with the people that we brought to participate. The first edition of the Snowman Run started from Gasa Dzong. This year, the starting point has been moved to the Royal Highland Festival ground. This was done to allow interaction between athletes and the highland people and raise awareness about climate change. For Chenga Dorji in Gasa, this is Sonam Yuden for BBS News. The first day of the Snowman Race involved runners navigating a 38-kilometer course and crossing the 5,178-meter Kangla Karchung Pass. Sangay Wangchuk from the Royal Bhutan Army led the pack, reaching the first night halt camp at Tarina in 6 hours, 31 minutes and 21 seconds, followed less than a minute later by Tashi Norbu, also from the Royal Bhutan Army, in 6 hours, 32 minutes and 13 seconds. Leki from Laya came in third, reaching the camp in 6 hours, 35 minutes and 44 seconds. In the women's category, Pema Choki from Laya came first, arriving at the camp site in 7 hours, 10 minutes and 10 seconds, holding the overall fifth place. In second place, Rosanna from Germany followed 5 minutes later, and last year's winner in the female category, Karma Yande, came in third place, arriving at the camp in 8 hours, 23 minutes and 57 seconds. The race will resume tomorrow at 6 in the morning as the runners head to Lhede. Now in football, in an impressive display at the SAFF Women's Championship 2024, Bhutan has advanced to the semi-finals after a remarkable 13-0 win against the Maldives this afternoon. This victory marks the biggest win in the current edition of this championship. The Dragon Girls will now face Bangladesh while Nepal takes on India in the semi-finals on Sunday. Was rather wasteful, but still there is a chance. Another shot put in, and that's the very first. In their final Group B match, Bhutan established dominance with a stunning 6-0 lead by halftime. Thanks to standout performances from captain Pema Choden Tshering, forward Deki Lhazom, Sonam Choden, and Namgyal Dema. And that is another cross and another shot. That is the hat-trick. The second half saw Deki Lhazom score three more goals, with additional contributions from substitute Tshering Yangden, as well as Deki Yangden and Tshering Lhaden, solidifying the team's historic win. With a shot, and that is another goal. Bhutanese striker Deki Lhazom was named the player of the match after her five-goal haul. I am incredibly happy and proud to receive this award. It means a lot to our team. We have played three matches and have earned all three awards. This is my second time playing the Player of the Match award. Now that we have reached the semi-finals, we will work hard to continue our success. So we're really happy with the result today. Obviously, the 3 points gets us into the semi-final guaranteed. So we'll be looking to recover from this and prepare for the next game. But in terms of performance, really happy with the way that we scored the goals, the way that the girls played. Definitely stuff we can use in the next round. And I think, you know, our highest score before was 5, now 13. I think that's evidence of the development of women's football in Bhutan. The championship will culminate with the final match on Wednesday. Seven nations are competing in the current edition of the tournament. For Karma Wangdi, this is Singye Dema for BBS News. In cricket, the Bhutanese men's cricket team ended their first international tournament on home soil with a thrilling last over victory against Indonesia in Gelephu today. This has secured the team a third place in the Bhutan T20 International Quadrangular Series. The final between Thailand and the Maldives will be played tomorrow. After being asked to bowl first by Indonesia, Bhutan's Dawa made an immediate impact, taking two wickets in his first over and another in the next. Bhutan claimed four wickets in the first four overs, but had to wait until the 18th over to secure a fifth. Indonesia played a cautious innings, with Guna Artawan scoring 41 runs to help them post 105 runs in their 20 overs. In response, Bhutan struggled, losing wickets regularly and slowly accumulating runs. The match came down to the final over, with a wicket falling before Bhutan clinched the win with three balls to spare. Dawa was named player of the match for his outstanding bowling performance. The Bhutanese captain said he is happy with how the team performed throughout the tournament, highlighting their resilience and determination. I'm extremely happy with the performance of the boys. These are the days where, when we are not playing well, we should know how to win these kind of games as well. So it's a good game for us. So basically, yesterday was a good experience for the guys as well. We should have won the game, but then we didn't play well. And today is another day. We didn't play well, but then we won the game. So this is how cricket is, and this is how life teaches us. So it's a big lesson for our guys. Meanwhile, the Indonesian captain said that the series has been a valuable learning experience for his team, helping them identify areas for improvement. Bhutan is a really beautiful country. We are so grateful to be here playing such a beautiful ground. In the tournament, we learn a lot, especially in batting. We need to improve our batting a lot, especially batting in this kind of wicket. And hopefully, from this tournament, we can take a lot of experience and improve ourselves back in Indonesia. Well, the Bhutanese team would have definitely been disappointed not to make it to the finals on home soil, but they have to put the disappointment behind them and get ready for their next challenge, that is to qualify for the 2026 ICC T20 Cricket World Cup. The qualifiers will be held in Qatar, and the Bhutanese team will travel to Qatar towards the end of November. Reporting from the Gelephu International Cricket Ground, this is Sherab Dorji for BBS News. A reminder of the headlines. Gelephu to become crime-free community, relevant stakeholders to start awareness programs from next month. Police registered 30 cases of rental scams since the last year, amounting to nearly 400,000 ngultrum. And Bhutan secures semi-final spot with historic victory in SAFF Women's Championship 2024. In the weather forecast from the NSHM, partly to mostly cloudy weather is expected across the country with light rain over the southern parts tomorrow. And the weather over the weekend is expected to remain partly to mostly cloudy. Gusty winds are likely to affect a few places in the northern part of the country during the next 3 days. And that's it from the newsroom today. You can get all our stories on our website, bbs.bt, and our social media accounts. Take care and see you soon. The Bhutan Broadcasting Service would like to announce that the written test for the post of five radio producers English will be held on 26th of October 2024, Saturday, at BBS head office from 9:30 AM. Please refer to the list of shortlisted candidates available on our website, www.bbs.bt. For more details, please contact HR section at 322600 during office hours. The Druk Air Corporation Limited announces vacancies for one associate accounts officer, one accountant, one sales associate, one flight handling assistant three. Interested Bhutanese candidates who have the required eligibility criteria may apply to HR and Administration Section, Druk Air Corporation Limited, Paro, with duly filled Druk Air employment application form along with relevant documents within 5th of November 2024 before 5 PM. For further information on eligibility criteria, required documents and other important details of the position, please log on to www.drukair.com.bt. The Dzongkhag administration in Thimphu informs that the Department of Human Settlement is in the final stages of the plot reconfiguration for the Kabisa Local Area Plan and will hold a final public consultation on October 31st, 2024 at R&R Center starting from 9 AM. All stakeholders, especially the landowners, are cordially invited to attend the meeting to review, discuss and provide your valuable feedback, including specific plot-related concerns. The Thimphu Dzongkhag administration kindly urges the Gewog administration and the general public to take note of this important information and make available for this final consultation before the LAP is implemented. The Bhutan Broadcasting Service is pleased to announce the date and venue for the viva voce for the post of four bilingual reporters. The viva voce will be held on 29th of October, Tuesday, at the BBS head office starting from 9:30 AM. Shortlisted candidates must produce your documents in original at the time of interview. The list of shortlisted candidates is available on our website, www.bbs.bt. Please note that the serial number against your name on the list does not indicate ranking. For more details, please contact HR section at 322600 during office hours. The Druk Air Corporation Limited invites candidates who have submitted complete documents for the post of cabin attendant for preliminary interview from 4 to 8 November 2024 at Khanku Resort, Paro at 9 a.m. sharp. Please visit Druk Air website for name and other important details at www.drukair.com.bt. Druk Air Corporation Limited will not be responsible if any candidate does not appear on the announced date and time or if any candidate does not have required documents as announced on Druk Air website. The Bhutan Broadcasting Service would like to re-invite sealed quotations from eligible firms for the supply of security uniforms. Tender documents must be submitted within 29th of October 2024 before 10:30 a.m. and it will be open on the same day at 11 a.m. A complete set of bidding documents can be purchased from the procurement section during working hours. For further clarification, contact the procurement section at 02 322 600 during office hours or visit www.bbs.bt. Internet is a cool place to be in with many things to watch and do, right? But it can also be dangerous. Huh? We should always lock our devices with a strong password. It should be hard for others to guess, but easy for you to remember. This will protect others from stealing your personal information. Oh, I have received a friend request, but I don't know who this is. Good call. Just like there are bad people in the real world, there are also bad people online who might try to use your personal information to hurt you. Oh, it's my photo. I wonder who posted this. Did you not give your permission? No! Make sure others always get your permission before posting something about you online. And we must also do the same. Wait, we shouldn't open these links or pop-ups that we get through chats, messages, or while playing games. Clicking on these may take us to inappropriate contents and viruses. If you see images or videos that make you uncomfortable, let an adult know right away. With all these risks, how do we stay safe online? Remember, there are people who can help you. I always get help from my parents or a trusted adult to use the internet, be it for downloading any app or games or setting my online profile to private. I also don't share my personal information online. I never allow an app to have access to my location and only chat and play with people I know. If someone online asks me to meet up with them, I tell a trusted adult straight away. Do not trust strangers asking for money in exchange for gaming points or unlimited game downloads. Also, think carefully before posting or saying something online. We cannot erase the internet's memory. So friends, be smart, be safe. This buzz of honeybee is an essential sound of spring and summer. Into the garden, she meanders through flowers and winds on to plants and trees. This hard-working social insect is very crucial for our food supply and human livelihood. As the pollinators keep roving, agriculture pursuits for better harvest. Even the fruit like papayas, pumpkins, cucumbers, apples, oranges, strawberries, vegetables, and animal fodder like clover depends on bees. Bees know how to handle the environmental conditions that take place inside our garden. Without pollinators, our planet would one day trigger a larger crisis than global warming. Around the world, the scientists who study about bees have already warned that numbers of bees in the world is declining each year because of human threats, mainly through loss of habitat. Bees, like any other pollinators, forage for food. Meadows like this provide them plentiful supplies of nectar and pollen from wildflowers. But this meadow is slowly becoming a rare sight in the countrysides as the development taking place. Even with the growing population and the price of cereal crops increasing, more and more areas of land use will lead to monoculture farming, where only a single crop is grown. Bees usually don't feed on this food crop and eventually die from starvation. On the other hand, devoid of this tiny insect looking for flowers, many horticulturists will suffer from less fruiting. The fruit plants will not produce fruit suitably without the help of pollinators. Bees are vital even for the biodiversity and balanced ecosystem. ཐོག་ག་ཅི་ར་བཏབ་དོ་འབད་རུང་ལགས། And if these pollinators are not there, there will be fewer yields of crops. As the bee goes around the flower collecting nectars, the pollens on the bees from one flower to another flower get absorbed on sticky scent part of the flowers. Pollination is very crucial in the sexual reproductions of flowering plants. It is the only one way that male sexual insert the pollen is brought to the female sexual. In this way, bees are very important for our entire agriculture produce. It is the reality that the people have to take care of bees. To ensure sustainability of bees population in our surroundings, human being must establish measures to ensure pact between flowers and pollinators to stay intact. If we don't do that, the pollination process may collapse. Food supply will shrink and the world hunger will continue to mount. When we talk about bees and its value for humankind, the farmers in southern Bhutan seem to be very much aware of this social insect from the time memorial. Although they lack scientific evidence and approach, beekeeping is one of the legacies amongst people in southern Bhutan. The most unique bee reared by the farmers in the south is Trigona species of bees, which is locally known as putka in their dialect. This species of bees is commonly seen in villages of southern regions, but it will be available in some parts of the eastern Bhutan. These kinds of sting bees are there in some parts of eastern Bhutan. People in eastern Bhutan do not understand whether these bees will produce honey or not. If they have the idea about these bees, I hope they will definitely rear for good purpose. It's very easy to rear. The only task that the farmer needs to perform is to provide them a simple hive. Putkas are stingless and harmless species of bees, usually come in two colors, black and yellow. The yellowish bees build a special entrance which looks like a tube, unlike the black one that distinguishes them. The senior research assistant, Mr. Game Thinley, while making a tour to several villages, made a detailed study on the ancient method of keeping the stingless bees. He said that the method they use to harvest honey is very rude. This method is very old and improper. Thereby, the RNR research is looking for possibility to improve this hive by introducing the new system, that is improved hive system. I'm still on the line to make the research about it and characteristics of these stingless bees. ད་ཨ་ནི་གི་ཞིབ་འཚོལ་འབད་བའི་སྒང་ཡོད་ཞུ་ནི་ལགས། Putkas are not only stingless, its honey is believed to have medicinal values. The honey from these stingless bees helps children suffering from illness like pneumonia, cough and wounds inside stomach. Its honey fetches a very good price if sold. Comparing the honeybee's honey, some farmers sell at the cost of Nu 2000 per liter and some sell it at cost of Nu 1000 per liter. It takes longer time to produce honey comparing to common honeybees. Unlike stingless bees, Apis cerana, locally known as honeybee, is also commonly reared by the farmers in Sarpang Dzongkhag. A farmer like Manilal Rai started to rear honeybees when he was 15. Now, Manilal is bold to open his beehive to see that what his honeybees are doing inside the hive. To home his honeybees, he normally use a piece of man-made wooden hollow log, and such beehive is used by many beekeepers to get a supply of honey in the past. हामीले देख्दा र थाहा पाउँदा चाहिँ बाबु I still remember the days when my father used to teach me how to handle honeybees in this kind of wooden hollow log. Today, most of our beekeepers here in Samkhara village try to shift for modern method of beekeeping. As a result, traditional way of beekeeping like this is disappearing. Only those farmers who do not know how to handle modern means of beekeeping use this kind of old method to rear honeybees. Use गरिरहेको छ, यही चलाइरहेको छ। Mr. Game Thinley not only visits the beekeepers in Jigmecholing Gewog, he went around several villages in the south central regions like Dagana, Tsirang and Sarpang to make out how farmers rear honeybees. As he travels across villages in the south central parts of Bhutan, he found out a similar kind of beekeeping method inspired by the forefathers. The Apis cerana ཟེར་ལགས། ང་བཅས་ནཱ་གི་ལོ་ཀཱལ། This is one of the domesticated local honeybees known as Apis cerana, generally found in southern central village of Bhutan. Before RNR research gave training for the farmers on improved methods of beekeeping, they have been using these methods to home honeybees. Not only that, they also keep honeybees on walls as well as in the boxes and log hives. ཏེ་ཧམ་པ་གསུམ་སྦེ་ཁོང་གིས་ཡང་གསོ་སྐྱོང་འབད་ནུག་ལགས། This long established method of beekeeping, according to Game Thinley, is one of the age-old trends that in fact serve them as a momentum towards preserving bees. However, this, he said, is not a standard method of beekeeping scientifically because it entails lots of problems and difficulties, especially when it comes to monitoring the honeybees inside their hives. In this kind of beehive, firstly, the beekeepers will face series of difficulties. Beekeepers need to monitor their honeybees regularly in order to check the populations of bees, how do honeybees work, and what is the amount of honey accumulated inside the honeycomb. If they keep honeybees in the hives made out of hollow logs, honeybees will cover everything and cannot handle it properly. Moreover, when they extract honey, they remove whole things out and the honeycombs are squeezed by hands to take out the honey, which is also unhygienic. དེ་ལས་ཨ་ནཱ་ལུ་གཙང་སྦྲ་གི་གཙང་སྦྲ་ཡང་ལེགས་ཤོམ་སྦེ་མེད་ལགས། Knowing the facts and disadvantages, the RNR research had introduced an improved method of beekeeping that provides beekeepers an easy handling, convenience while monitoring, and proper harvesting standard without causing much damage to honeybees. ད་ལེགས་ཤོམ་བཟོ་ནི་གི་ཐབས་ལུ་ང་བཅས་ཞིབ་འཚོལ་གྱི་ཁ་ཐུག་ལས་སྦེ། The RNR research encouraged those interested beekeepers to use modern ways of beekeeping by providing training and educations on modern beekeeping. The new methods of beekeeping introduced to our local beekeepers is very convenient and easy to get into the work of honeybees. In fact, I can show you how these modern methods of beekeeping works comparing to the traditional methods of beekeeping and make out what is all about modern methods of beekeeping in Samkhara village. In this beautiful valley of Jigmecholing Gewog, honeybees are in plenty, busy collecting nectars and pollinating flowers. Most of the farmers here rear honeybees for its medicinal values, pollination, and cash for the family livelihood. After the inception of Samkhara Sibjam Gongphel Tshogpa in 2006, many beekeepers in Samkhara village further encourages to improve their life more lively and comfortably by keeping honeybees in their farm. Welcome to Honey Valley. Why not you become a good beekeeper and make your living comfortable by starting a beekeeping business in your farm? Getting started in the beekeeping business is very simple. A basic thing that you need to keep in your mind is how to handle honeybees. Game Thinley, who has been dealing with honeybees, will explain you a few techniques of modern beekeeping. He will also show you some ways to handle and monitor honeybees to make yourself a better person to get into a beekeeping business. Game Thinley accepts beekeeping activity as a wonderful profession. It is really amazing an opportunity to experience his real life and to save our planet Earth in a small way. The beekeepers in Samkhara too loves honeybees, and they treated honeybees as valuable insect. They are now realized to keep their honeybees in a serene artificial hive. This artificial beehive serves them two purposes: production of honey and pollination of nearby crops. This is the box or movable beehives which we have introduced recently. Along with this beehive, we need to place the stand like this to keep the box upright. Then you have to put down the bottom board and create an entrance for honeybees to move it in and out. This bottom box is known as a brood box. In this brood box, you can see thousands of workers, hundreds of drones, and a queen. On the top of bottom box, you can also add super, where the honeybees used to store honey and pollen for their food. ބްރޫޑް་ބޮކްސް་ནང་འདི་ཏེ་སྒོང་རྡོག་ཡོད་རུང་དེ་ལས་ནང་ཁོ་ན་རོ་པོ་ལན་ཟེར་ད་ལ་ལྟོ་འདི་ཚུ་ཁོང་བཟའ་ནི་ལྟོ་འདི་ཚུ་ག་ར་ཨ་ནཱ་འོག་ལུ་སྦེ་སྡོད་འོང་ལགས། ཏེ་ཨ་ནཱ་ལུ་ཏེ་ཡར་ལྟག་ལུ་ཏེ་ལྗང་ཙམ་སྡོད་འོང་ལགས། When this super box is filled completely, then you can add another second super box on this and cover it with top covers. ཡར་ལས་ཡར་ནི་ཁ་ཐུག་འདི་ཅིག་ཡར་ནི་བཞག་ནི་ལགས། Such an enclosed structure of beehive is a man-made beehive, often kept in a proper bee yard. Sometimes this beehive is easily transported to another bee yard so that bees can pollinate crops in other areas. Therefore, the hive is designed in such a way that provides basic advantages to work comfortably with honeybees. ཧེ་མ་གི་ལུགས་སྲོལ་ནང་འབད་བ་ཅིན་ཏེ་ཨ་ནི་བཟུམ་ཕྲེམ་ཟེར་སླབ་མི་མེད་པ་ལགས། ཁྲམ་ཁྲམ་ས་ནང་སྦེ། You cannot see this type of frames in the beehives made of wooden hollow logs, whereas in modern methods we have eight frames like this in each box. In presence of these frames, beekeepers can easily check the general health of beehive, bee population, how bee performs their work over time, and the amount of honey collected inside the honeycombs. For instance, I hold a frame of honeycombs in my hand. Here you can see two types of color. The one which is brownish in color signifies a matured part of honeycombs, and the yellowish part of honeycomb is the one which they recently built. Likewise, what you can see here is a pollen. In other part attached to the cell that looks like a tiny grain of rice are all eggs. Very soon, these eggs will hatch into a tiny grub and the larva stage of honeybees. ཨ་ནཱ་ཡོད་མི་འདི་ཚུ་ག་ར་ཕྱུ་གུ་ཨིན་ལགས། ད་ལྟོ་ལྗང་མིན་འདུག་པ་ལགས། ཕྱུ་གུ་ཙམ་ཅིག་མེན་ལགས། In a sunny day in Batase village, we came across a prominent beekeeper. He is busy cleaning beehives without recess, looking at each side of every frame in the hive. It looks unsafe, surrounded by numbers of honeybees, but this particular visual instincts me to ask the question to Game Thinley if there is any trick to handle honeybees like this. ཏེ་ང་བཅས་སིབ་ཇམ་སོ་ད་ལག་ལེན་འཐབ་ཐངས་ཅིག་སེམས་འདྲོག་ནི་འདུག་པ་ལགས། Most of our people fear to handle honeybees, but there is nothing to scared about it. Honeybees will not sting if you don't get panic. When you handle honeybees, you should not stand in front of the entrance. If you happen to stand in front of the entrance, there is very chance to get stung. Instead, you should always remember to carry a walkout by the side of the hives so that in and out movement of honeybees will not be disturbed. Honeybees that live in artificial hives or colonies are not generally aggressive, but they become aggressive if we threaten them. Therefore, beekeepers sometimes use bee smoker to cover up pheromones that might result from working in the hive. If the sting of honeybees get pumped into your body, then you should not rub it roughly. What you need to do is to remove it like this with your fingernail or with the help of knife, so that you won't get soiled. I got stung just few seconds before, and that's why she's stinging me again. Apiculture. Apiculture means a scientific method of rearing insects that can produce honey and wax. After all, what beekeepers want is honey. But how do they extract honey? For Samkhara Tsipjam Gongphel Tshogpa, they use this kind of honey extraction machine to extract honey in a hygienic manner. This is a honey extraction machine. These machines have several chambers to place honeycomb separately like this after removing the entire honey cap. This machine can adjust eight frames of honeycomb. After putting all the frames of honeycomb in the machines separately, you have to spin each machine like this. By the pressure of very fast spinning, honey will dip down into the machines and fill it. Once you have finished extracting all the honeys, you can put the honey back into the same hive as usual. Then we place filter and open up this tap to let honey flow into the container. 500 ML को बोतल रहेछ। After that, the collected honey is then packaged into several 500 milliliter bottles and labels it as pure and natural local honey. 120 थियो, अब चाहिँ अलिकति यसको चाहिँ रेटमा अलिकति हाइस गर्नुपर्छ होला भन्ने विचार छ। अब 140 सम्म। हजुर, 140 सम्म चाहिँ। Samkhara Tsipjam Gongphel Tshogpa at present consisted of 120 households in five different villages. In each household, there are about 5 to 30 beehives. And this group of beekeepers sold around 1,500 kilograms of honey last year. यताउति हामीलाई घरको खर्च गर्नुको लागि नुनहरू। And this method of beekeeping is very easy and convenient for us. Bee give us cash to buy some needy items for my family. पुग्दैछ। I am very happy to be a well-known beekeeper since I know how to handle it properly, and this method of beekeeping is very easy, and bees give us cash to buy some needy item for my family. यसमै राम्रो रहेछ, हामीलाई चाहिँ राम्रो लाग्दछ। Today, a group of beekeepers in Samkhara works very hard to keep their beekeeping business growing successfully, and they are lucky to have a research person like Game Thinley. Whenever the group faces some problems, Game Thinley timely visits them to render services and monitors them instantly. म अहिले यहाँ आउनु कारण चाहिँ हाम्रो यो Reason why I came here today to meet you is whether your beekeeping works is going well or not भनेर यो हेर्न आएको। अब पहिलाभन्दा धेरै नै प्रोग्रेस देखाइराखेको छ, बढाइराखेको छ मान्छेले। We are doing fine and showing progress in each year. पहिला त कति छोडिहाल्यो, छोड्नेले छोडे पनि। Even the beekeepers are now looking for advanced means to upgrade their business, and everybody is working hard. यता चाहिँ अब जुन चाहिँ आउने I hope we will have very good harvest by the end of November and December. राम्रै हुन्छ भन्ने मलाई चाहिँ एउटा विश्वास छ। आकाशको यो मौसम राम्रो नहुँदाखेरि। Of course, this year we experienced very bad weather during summer season. We could not keep honey in stock, but I have full hope that the product will be better in coming months. जुन चाहिँ 2-3 महिना मात्रै छ पर्खिनु पर्ने, त्यो सिजनभित्रमा चाहिँ आउँछ भन्ने एउटा विश्वास मात्रै छ सर। You said you had a problem of bad weather this year. You mean honeybees left this place or died because of bad weather? कस्तो भयो? नभागेकोहरू चाहिँ भाग्यो, बेसी प्रायमा भाग्यो। Some honeybees are migrated to other places. Suppose if I have 15 hives, about two to three beehives remained empty. What I noticed so far is honeybees tend to migrate because of unsuitable weather and food during wet and humid seasons. But I didn't see any death cases of honeybees this year. मरेको चाहिँ भेटेको छैन। Are you sure this is not because of disease? हजुर। Like teacher, like student. The chairman of Samkhara Sibjam Gongphel Tshogpa, Manilal Rai, too cares for honeybees. He listens to what his coach said and he always makes use of his knowledge given by his trainer. When the sun rays penetrate towards his bee yard, early morning he makes a visit to his bee yard and start taking care of his honeybees by maintaining well hygienic beehives. यो चाहिँ भर्खर आएको छ। Given the guidance and training by RNR Research, he gained confidence to deal with honeybees, and Manilal is even known as Master of Honeybees by his friends. He identifies his honeybees. एक साल बस्यो सर यसमा, अहिले 9 दिन मात्रै भएछ। अहिले नयाँ बनाएको? नयाँ बनाएको यो चाहिँ। यो जुन पहिलाकै नौरी हो सर, कलर पनि त्यही छ। कसरी चिन्छ? यो कलरबाट चिनिन्छ सर। हो? हजुर, साउन्डबाट पनि चिनिन्छ सर। यो पहिलाको र नयाँ र पुरानो। रानी चेक गर्नु पनि सकिन्छ। माउ। रानी छ, रानी छ? रानी पाउँछ सर, रानी पाउँछ। हेर्नु त। म रानी हेर्छु सर। यहाँ पायो, यही। को छ? कहाँ छ? देखाउनु। मेरो औँलाको टुप्पोमा छ। एकछिन, एकछिन। यहीँ। भेटेँ, भेटेँ। ठुलो, सबैभन्दा ठुलो लामो हुन्छ सर। आएर बस्छ सर। Beekeeping is very interesting, and if you take it, it is a part of your life. You may have never even considered a bee except for the fact that they sting. But bees, especially the honey bees, have very important jobs. If you happen to love honey, you can appreciate bees for that. Without bees and pollination, we would not have enough foods we eat today. Conserve bees, bees will definitely conserve your purpose. No bee equals no fruit and no honey. The Bhutan Broadcasting Service would like to announce that the written test for the post of five radio producers English will be held on 26th of October 2024, Saturday, at BBS head office from 9:30 AM. Please refer to the list of shortlisted candidates available on our website www.bbs.bt. For more details, please contact HR section at 322-600 during office hours. The Druk Air Corporation Limited announces vacancies for one associate accounts officer, one accountant, one sales associate, one flight handling assistant, three. Interested Bhutanese candidates who have the required eligibility criteria may apply to HR and Administration Section, Druk Air Corporation Limited, Paro, with duly filled Druk Air employment application form along with relevant documents within 5th of November 2024 before 5 PM. For further information on eligibility criteria, required documents, and other important details of the position, please log on to www.drukair.com.bt. The Dzongkhag administration in Thimphu informs that the Department of Human Settlement is in the final stages of the plot reconfiguration for the Kabisa local area plan and will hold a final public consultation on October 31st, 2024 at R&R Center starting from 9 AM. All stakeholders, especially the landowners, are cordially invited to attend the meeting to review, discuss and provide your valuable feedback, including specific plot-related concerns. The Thimphu Dzongkhag administration kindly urges the Gewog administration and the general public to take note of this important information and make available for this final consultation before the LAP is implemented. The Bhutan Broadcasting Service is pleased to announce the date and venue for the viva voce for the post of four bilingual reporters. The viva voce will be held on 29th of October, Tuesday, at the BBS head office starting from 9:30 a.m. Shortlisted candidates must produce your documents in original at the time of interview. The list of shortlisted candidates is available on our website, www.bbs.bt. Please note that the serial number against your name on the list does not indicate ranking. For more details, please contact HR section at 322600 during office hours. The Druk Air Corporation Limited invites candidates who have submitted complete documents for the post of cabin attendant for preliminary interview from 4 to 8 November 2024 at Khanku Resort, Paro at 9 a.m. sharp. Please visit Druk Air website for name and other important details at www.drukair.com.bt. Druk Air Corporation Limited will not be responsible if any candidate does not appear on the announced date and time or if any candidate does not have required documents as announced on Druk Air website. The Bhutan Broadcasting Service would like to re-invite sealed quotations from eligible firms for the supply of security uniforms. Tender documents must be submitted within 29th of October 2024 before 10:30 a.m. and it will be open on the same day at 11 a.m. A complete set of bidding documents can be purchased from the procurement section during working hours. For further clarification, contact the procurement section at 02-322-600 during office hours or visit www.bbs.bt. Internet is a cool place to be in with many things to watch and do, right? But it can also be dangerous. Huh? We should always lock our devices with a strong password. It should be hard for others to guess, but easy for you to remember. This will protect others from stealing your personal information. Oh, I have received a friend request, but I don't know who this is. Good call. Just like there are bad people in the real world, there are also bad people online who might try to use your personal information to hurt you. Oh, it's my photo. I wonder who posted this. Did you not give your permission? No! Make sure others always get your permission before posting something about you online. And we must also do the same. Wait! We shouldn't open these links or pop-ups that we get through chats, messages, or while playing games. Clicking on these may take us to inappropriate contents and viruses. If you see images or videos that make you uncomfortable, let an adult know right away. With all these risks, how do we stay safe online? Remember, there are people who can help you. I always get help from my parents or a trusted adult to use the internet, be it for downloading any app or games or setting my online profile to private. I also don't share my personal information online. I never allow an app to have access to my location and only chat and play with people I know. If someone online asks me to meet up with them, I tell a trusted adult straight away. Do not trust strangers asking for money in exchange for gaming points or unlimited game downloads. Also, think carefully before posting or saying something online. We cannot erase the internet's memory. So friends, be smart, be safe. Kuzuzangpo, you're watching the English news on BBS with me, Kipchu. In the headlines. Gelephu to become crime-free community, relevant stakeholders to start awareness programs from next month. Police registered 30 cases of rental scams since last year, amounting to nearly 400,000 ngultrum. And Bhutan secures semi-final spot with historic victory in SAFF Women's Championship 2024. To make Gelephu a crime and drug-free community, the police, the Pema Renew and the NCWC will be conducting a series of awareness programs from next month. The initiative, which will also cover other gewogs in Sarpang, aim to reduce crime cases, particularly drug-related offences and domestic violence. According to the police, battery, domestic violence, drug offence, burglary and larceny are among the top five crimes in the country. During the program, the police will be talking about curbing crimes, and the PEMA, RENEW and the National Commission for Women and Children will be highlighting available services and support. According to the police, the program intends to make Gelephu a crime and drug-free community. ང་བཅས་མི་སེར་རེ་རེ་བཞིན་དུ་གི་འགན་ཁུར་ཅིག་ཡོད་པས། ང་བཅས་མི་སེར་རེ་རེ་བཞིན་དུ་གི་འགན། Individuals need to understand that it is their responsibility. If everyone takes responsibility, many issues can be avoided. Drugs and crime are social issues that should not solely fall on the police. Everyone is equally responsible. རེ་རེ་བཞིན་དུ་གི་འགན་ཁུར་འབག་སྟེ་གི་སྦེ་འབད་དཔ་འདྲཝ་ཅིག་འབད་བ་ཅིན་དེ་བཟུམ་དཀའ་ངལ་ཐོན་ར་མི་ཐོན་ཟེར་ཞུ་ནི། He added that factors such as alcohol and unemployment were major contributors to the prominent crimes in the country. According to data from the police, there were more than 2,400 reported battery cases and over 1,500 domestic violence cases from 2021 to date. Additionally, the police received more than 4,200 drug cases, over 1,000 larceny cases, and more than 800 burglary cases during the same period. This is Tashi Dekar for BBS News. In Thimphu, in the quest for a decent apartment at a reasonable rental charge, individuals are being duped via social media platforms, mostly Facebook. The police received a total of 30 cases of rental scams from last year till date, involving close to 400,000 ngultrum. The police are currently investigating a case involving two men, a 54-year-old and his younger brother, who allegedly scammed more than 10 individuals using social media platforms. A 23-year-old man was excited when he found a Facebook post announcing the availability of a cozy two-bedroom apartment for 10,000 ngultrum per month at Changjeji. ཨེག་སའིཊ་མེནཊ་ཐེབས་སྦེ་ཨ་ནི་ང་སྡོད་དགོ་པས་སླབ་སྦེ་དེ་ལས་ང་ཅེཊ་འབད་བ་ལགས། Excited on seeing the post, I texted the person. He told me that he was in Gelephu at the time and would be back in Thimphu in two days. He asked me to pay two months' rent as security deposit, adding that there were others wanting to book the apartment. He told me that the apartment will be rented out to whoever paid the security deposit first. ཧེ་མ་བཙུགས་མི་འདི་ལུ་ཏེ་ད་ཨ་ནི་ལུ་ང་བཅས་ཀྱིས་སིམ་ཀོན་ཕོརམ་སྦེ་བཞག་ནི་ཟེར་སླབ་སྦེ་སེ་ཀུ་རི་ཊི་ཌི་པོ་ཟིཊ་2 མནཐསི་གི་བཙུགས་སླབ་དེ་བ་ལགས། The man said he paid 8,000 ngultrum as security deposit and decided to pay the remaining amount when the person arrives in Thimphu. When he tried to contact the individual on the day he was supposed to reach Thimphu, there was no response. He said the person would not answer the calls but responded to the text messages. Later, he realized that he got scammed by the duo. ཁོང་གཉིས་འདུག། ཨ་ནི་གཉིསཔོ་འདི་གིས་ནུ་གཅུང་འདི་གིས། There are two individuals involved in this. The younger brother is the mastermind, providing his elder brother's details such as bank information and citizenship identity card. The elder brother is illiterate and does not even know how to text. He can only respond to calls. The younger brother is the one sending the text messages. འདི་ཡང་དཔེ་ཆ་ཡང་མི་ཤེས་པས། ཅེཊ་ཡང་འབད་མི་ཤེས་པས། ག་ཅི་འབད་མི་ཤེས། ཀོལ་ནང་རྐྱངམ་ཅིག་ལོག་སླབ་ཤེས་པས་ལགས། He said the alleged scammers blocked his phone number and blocked him on social media as well. He then tried gathering information about the two men through their family and friends. He found out that the men had left Thimphu about six months ago and are currently residing in Phuentsholing. He added that when he requested the elder brother to transfer half of the amount back to his account, the person had allegedly denied receiving any money from him. ང་ལུ་ཅེཊ་འོང་མི་ལེ་ཤ་ཅིག་ལགས། ཁྱེད་སི་ཀེམ་འབད། I also received a lot of text messages from others who got scammed by the same person. Some were from Samdrup Jongkhar. Apparently, this person scammed 13 individuals in Samdrup Jongkhar. Similarly, I also received a few messages from the ones here in Thimphu. ཁྱེད་སི་ཀེམ་འབད་བོ་ཟེར། ང་ཡང་ནཱ་སི་ཀེམ་འབད་ཡི་ཟེར། He said he did not report the case to the police as those in Samdrup Jongkhar scammed by the elder brother had already done so. Similarly, a 22-year-old woman was duped by the duo a few months ago. Buying and selling का उ त्यो थुप्रो छ यिनीहरू के पेजका, and then When I came across the post about the availability of a two-bedroom apartment for rent in Jungshina, I contacted the person and we texted on WhatsApp. He told me he was not in Thimphu at the moment and asked me to book the apartment as many others were trying to book it. She also paid one month's rent as security deposit and told the person that she would pay the rest of the amount when he arrives in Thimphu. After that, the person on the other end never answered her calls and rarely responded to her text and voice messages. She said the person sent her tenancy agreement forms along with photos of his citizenship identity card, making the deal appear genuine, leaving no rooms for doubt. ཨེཌ་ཝཱནསི་གི་ཐད་ཁར་ལྷོདཔ་ད་དེ་ནང་བསྡུ་དགོཔ་མེད་ལགས། ད་ལྟོ་ཟླཝ་གཅིག་གི་ཨེཌ་ཝཱནསི་དེ་སྤྲོད་ཞིནམ་ལས། You have nothing to worry about regarding the security deposit. After paying the 1 month security deposit, if you do not like the house, we will refund the amount. However, if you do like the house, I will include your details in the rental agreement, and upon reaching Thimphu on the 15th, you will need to pay the full amount, which includes the 2 months security deposit. We will refund the amount if the apartment is not to your liking, as long as you have not signed the rental agreement. ཏེ་དགའཝ་དྲག་ཤོས་འབད་བ་ཅིན་ཏེ་ཟླཝ་གཉིས་ཀྱི་སེ་ཀུ་རི་ཊི་ཨེཌ་ཝཱནསི་དེ་སྤྲོད་དགོ་ལགས། ཏེ་མ་དགའ་བ་ཅིན་ང་བཅས་ཀྱིས་རི་ཕཱནཌ་འབད་བཅུག་ལགས། Until and unless ཨེག་རི་མེནཊ་ནང་ལུ་སའིན་མ་འབད་ཚུན་ཚོད་ལགས། The woman said that although she initially went to the police for updates, she eventually gave up. I filed a complaint with the police and they said they would try to freeze the man's account, but he may have already withdrawn the money. They told me they would update me on any progress, but they likely won't be able to arrest him. She learned that the person was constantly moving in and out of Phuentsholing, mostly residing in Jaigaon in India. The police have received 10 cases of lottery scams, 26 cases of investment scams promising double returns, eight cases related to Bitcoin and cryptocurrency trading, and 30 cases of Australian dollar exchange scams from last year to date. In addition, the police have also received a few cases of online shopping scams, identity theft cases, and a few cases where individuals' accounts have been hacked. The total amount for these scams amounts to more than 18 million ngultrum, of which the police have recovered more than 8 million ngultrum so far. This is Tashi Dekar for BBS News. The OPEC Fund for International Development has announced a 50 million US dollar loan to Bhutan aimed at enhancing the country's hydropower capacity. This funding will facilitate the construction of two small hydropower plants, the 45 megawatt Gamri hydropower project in the east and the 25 megawatt Pegana project in the west. These new projects are designed to primarily meet local demand through mini-grids. They are expected to significantly improve power reliability for almost 50,000 households in key regions including Trashigang and Thimphu. Now in Samtse, the district has recorded the highest number of breast cancer cases in the country. This is according to the Population-Based Cancer Registry. The district reported almost 25 cases from 2019 to 2022. In response to the concerning rise in the cases, the Bhutan Cancer Society, in collaboration with the Health Ministry and the Samtse District Administration, recently marked the Breast Cancer Awareness Month in the district. Data from the Population-Based Cancer Registry reveals that 143 breast cancer cases were reported across the country during this 4-year period. The registry showed that Sarpang, Trashigang and Tsirang saw more than 10 cases in each district. Last year alone, 52 breast cancer cases were reported nationwide and 11 cases were from Samtse. The Bhutan Cancer Society started the Population-Based Cancer Registry Unit to keep the record of cancer patients. Currently, the unit operates from the National Referral Hospital. It is headed by Dr. Ugyen Tshomo, a gynae oncologist from the National Referral Hospital. She led the awareness campaign. She said that Samtse has consistently recorded six to seven new breast cancer cases annually, which is higher than any other districts. Out of the 240 reported breast cancer cases, 25 are from Samtse alone, making it the district with the highest number. While no other district has reported as many cases as Samtse, breast cancer remains particularly prevalent in southern districts like Gelephu, Tsirang, Dagana and Chukha. While the exact reasons behind the higher prevalence of breast cancer in the southern districts remain unclear, doctor noted that efforts are ongoing to find the underlying causes. ཏེ་རྒྱལ་ཁབ་ཡར་རྒྱས་འགྱོཝ་ད་ཏེ་ཨོམ་གྱི་ཀེན་སར་མངམ་མངམ་ཐོན་མི་ལགས། Breast cancer is often associated with factors such as fewer and later pregnancies. Additionally, it's believed that as a nation develops, breast cancer cases tend to rise. Other contributing factors include obesity, menstrual history, and increased consumption of red meat and alcohol. However, we still don't fully understand why Samtse in particular has a higher number of cases. ཨོམ་གྱི་ཀེན་སར་ནཱ་མངམ་ཐོན་མི་ག་འདི་ང་བཅས་ད་ལྟོ་མ་བལྟ་ལགས། Amidst the rising numbers, the awareness campaign emphasized that breast cancer is highly treatable if detected early. The Bhutan Cancer Society said that while there have been 44 deaths due to breast cancers since 2020, the number of deaths has significantly decreased, with only six fatalities reported last year. The awareness campaign in Samtse is part of a larger national initiative, with similar sessions recently held in Paro and Punakha. For Pasang Dorji in Samtse, Tshering Zam, BBS News. Now in sports, this morning the breathtaking landscapes of Laya served as the backdrop for the second edition of the Snowman Race, which kicked off at 7 a.m. 16 runners, including seven Bhutanese athletes, embarked on a grueling 186-kilometer journey that will culminate in Bumthang on Monday. The event not only tests the physical endurance but also raises awareness of the impacts of climate change. The Snowman Run commenced on the second day of the Laya Royal Highland Festival. The event was officially started with the Lhabsang Trusel and Serkyem offering, traditional cleansing and drink offering rituals to honor and appease local deities to ensure a smooth and successful event. ང་བཅས་ར་ནཱ་ལུ་ཡང་ཏེ་སྦྱང་བ་ཅིག་འབད། I trained with the mindset of completing this challenge. I believe that if we aim high, we can achieve great things. My goal is to finish the run in first position. ཏེ་དང་པ་ཐོན་ཚུགས་པའི་རེ་བ་ཅིག་ར་བསྐྱེད་དོ་ལགས། ཧེ་མ་བཟུམ་སྦེ་ར་རྩ་འགེངས་འདི་ཚུ་མི་བཏང་ར་ཏེ་འདི་འབད་དེ་འདི། I am focused on doing my best, just like the first edition of the race. Unfortunately, I have been struggling with leg pain for 3 months, and I am unsure how it will affect my performance. If I can push through, I hope to finish in first place, as I have trained hard despite my injury. ང་རྐངམ་འདི་ག་དེམ་ཅིག་ར་འབད་རུང་མ་དྲག་ཟེར་ཞུ་དོ་ལགས། I am taking home to Germany and to Europe that this is a very special and spiritual place. And I feel really sad that the people living here who live so close to nature are affected first by climate change. So I'm bringing home that we really need to change things. The 5-day race, which covers wild and challenging terrains with mountain passes as high as 5,470 meters, challenges the world's fittest and most elite runners to help raise awareness of the impacts of climate change. We made several decisions to improve the event and to make it safer. One of the things that we did was reduce the number of participants. So we have nine international and seven Bhutanese national athletes, and they're the top athletes that we could find and recruit to bring here to Bhutan. We feel very, very confident and comfortable with the people that we brought to participate. The first edition of the Snowman Run started from Gasa Dzong. This year, the starting point has been moved to the Royal Highland Festival ground. This was done to allow interaction between athletes and the highland people and raise awareness about climate change. For Chenga Dorji in Gasa, this is Sonam Yuden for BBS News. The first day of the Snowman Race involved runners navigating a 38-kilometer course and crossing the 5,178-meter Kangla Karchung Pass. Sangay Wangchuk from the Royal Bhutan Army led the pack, reaching the first night halt camp at Tarina in 6 hours, 31 minutes and 21 seconds, followed less than a minute later by Tashi Norbu, also from the Royal Bhutan Army, in 6 hours, 32 minutes and 13 seconds. Leki from Laya came in third, reaching the camp in 6 hours, 35 minutes and 44 seconds. In the women's category, Pema Choki from Leh came first, arriving at the camp site in 7 hours, 10 minutes and 10 seconds, holding the overall fifth place. In second place, Rosanna from Germany followed 5 minutes later, and last year's winner in the female category, Karma Yande, came in third place, arriving at the camp in 8 hours, 23 minutes and 57 seconds. The race will resume tomorrow at 6 in the morning as the runners head to Lhede. Now in football, in an impressive display at the SAFF Women's Championship 2024, Bhutan has advanced to the semi-finals after a remarkable 13-0 win against the Maldives this afternoon. This victory marks the biggest win in the current edition of this championship. The Dragon Girls will now face Bangladesh while Nepal takes on India in the semi-finals on Sunday. It was rather wasteful, but still there is a chance. Another shot put in, and that's the very first. In their final Group B match, Bhutan established dominance with a stunning 6-0 lead by halftime, thanks to standout performances from captain Pema Choden Tshering, forward Deki Lhazom, Sonam Choden and Namgyal Dema. And that is another cross and another shot. That is the hat-trick. The second half saw Deki Lhazom score three more goals, with additional contributions from substitute Tshering Yangden, as well as Deki Yangden and Tshering Lhaden, solidifying the team's historic win. With a shot, and that is another goal. Bhutanese striker Deki Lhazom was named the player of the match after her five-goal haul. མེཆ་གསུམ་ཆ་ར་ནང་ང་བཅས་ I am incredibly happy and proud to receive this award. It means a lot to our team. We have played three matches and have earned all three awards. This is my second time playing the Player of the Match award. Now that we have reached the semi-finals, we will work hard to continue our success. So we're really happy with the result today. Obviously, the 3 points gets us into the semi-final guaranteed. So we'll be looking to recover from this and prepare for the next game. But in terms of performance, really happy with the way that we scored the goals, the way that the girls played. Definitely stuff we can use in the next round. And I think, you know, our highest score before was 5, now 13. I think that's evidence of the development of women's football in Bhutan. The championship will culminate with the final match on Wednesday. Seven nations are competing in the current edition of the tournament. For Karma Wangdi, this is Singye Dema for BBS News. In cricket, the Bhutanese men's cricket team ended their first international tournament on home soil with a thrilling last over victory against Indonesia in Gelephu today. This has secured the team a third place in the Bhutan T20 International Quadrangular Series. The final between Thailand and the Maldives will be played tomorrow. After being asked to bowl first by Indonesia, Bhutan's Dawa made an immediate impact, taking two wickets in his first over and another in the next. Bhutan claimed four wickets in the first four overs, but had to wait until the 18th over to secure a fifth. Indonesia played a cautious innings, with Guna Artawan scoring 41 runs to help them post 105 runs in their 20 overs. In response, Bhutan struggled, losing wickets regularly and slowly accumulating runs. The match came down to the final over, with a wicket falling before Bhutan clinched the win with three balls to spare. Dawa was named player of the match for his outstanding bowling performance. The Bhutanese captain said he is happy with how the team performed throughout the tournament, highlighting their resilience and determination. I'm extremely happy with the performance of the boys. These are the days where, when we are not playing well, we should know how to win these kind of games as well. So it's a good game for us. So basically, yesterday was a good experience for the guys as well. We should have won the game, but then we didn't play well. And today is another day. We didn't play well, but then we won the game. So this is how cricket is, and this is how life teaches us. So it's a big lesson for our guys. Meanwhile, the Indonesian captain said that the series has been a valuable learning experience for his team, helping them identify areas for improvement. Bhutan is a really beautiful country. We are so grateful to be here playing such a beautiful ground. In the tournament, we learn a lot, especially in batting. We need to improve our batting a lot, especially batting in this kind of wicket. And hopefully, from this tournament, we can take a lot of experience and improve ourselves back in Indonesia. Well, the Bhutanese team would have definitely been disappointed not to make it to the finals on home soil, but they have to put the disappointment behind them and get ready for their next challenge, that is to qualify for the 2026 ICC T20 Cricket World Cup. The qualifiers will be held in Qatar, and the Bhutanese team will travel to Qatar towards the end of November. Reporting from the Gelephu International Cricket Ground, this is Sherab Dorji for BBS News. A reminder of the headlines. Gelephu to become crime-free community, relevant stakeholders to start awareness programs from next month. Police registered 30 cases of rental scams since the last year, amounting to nearly 400,000 ngultrum. And Bhutan secures semi-final spot with historic victory in SAFF Women's Championship 2024. In the weather forecast from the NCHM, partly to mostly cloudy weather is expected across the country with light rain over the southern parts tomorrow. And the weather over the weekend is expected to remain partly to mostly cloudy. Gusty winds are likely to affect a few places in the northern part of the country during the next 3 days. And that's it from the newsroom today. You can get all our stories on our website, bbs.bt, and our social media accounts. Take care and see you soon. The Bhutan Broadcasting Service would like to announce that the written test for the post of five radio producers English will be held on 26th of October 2024, Saturday, at BBS head office from 9:30 a.m. Please refer to the list of shortlisted candidates available on our website, www.bbs.bt. For more details, please contact HR section at 322600 during office hours. The Druk Air Corporation Limited announces vacancies for one associate accounts officer, one accountant, one sales associate, one flight handling assistant three. Interested Bhutanese candidates who have the required eligibility criteria may apply to HR and Administration Section, Druk Air Corporation Limited, Paro, with duly filled Druk Air employment application form along with relevant documents within 5th of November 2024 before 5 p.m. For further information on eligibility criteria, required documents and other important details of the position, please log on to www.drukair.com.bt. The Dzongkhag administration in Thimphu informs that the Department of Human Settlement is in the final stages of the plot reconfiguration for the Kabisa Local Area Plan and will hold a final public consultation on October 31st, 2024 at R&R Center starting from 9 a.m. All stakeholders, especially the landowners, are cordially invited to attend the meeting to review, discuss and provide your valuable feedback, including specific plot-related concerns. The Thimphu Dzongkhag administration kindly urges the Gewog administration and the general public to take note of this important information and make available for this final consultation before the LAP is implemented. The Bhutan Broadcasting Service is pleased to announce the date and venue for the viva voce for the post of four bilingual reporters. The viva voce will be held on 29th of October, Tuesday, at the BBS head office starting from 9:30 a.m. Shortlisted candidates must produce your documents in original at the time of interview. The list of shortlisted candidates is available on our website, www.bbs.bt. Please note that the serial number against your name on the list does not indicate ranking. For more details, please contact HR section at 322-600 during office hours. The Druk Air Corporation Limited invites candidates who have submitted complete documents for the post of cabin attendant for preliminary interview from 4 to 8 November 2024 at Khanku Resort, Paro at 9 a.m. sharp. Please visit Druk Air website for name and other important details at www.drukair.com.bt. Druk Air Corporation Limited will not be responsible if any candidate does not appear on the announced date and time or if any candidate does not have required documents as announced on Druk Air website. The Bhutan Broadcasting Service would like to re-invite sealed quotations from eligible firms for the supply of security uniforms. Tender documents must be submitted within 29th of October 2024 before 10:30 a.m. and it will be open on the same day at 11 a.m. A complete set of bidding documents can be purchased from the procurement section during working hours. For further clarification, contact the procurement section at 02-322-600 during office hours or visit www.bbs.bt. Internet is a cool place to be in with many things to watch and do, right? But it can also be dangerous. Huh? We should always lock our devices with a strong password. It should be hard for others to guess, but easy for you to remember. This will protect others from stealing your personal information. Oh, I have received a friend request, but I don't know who this is. Good call. Just like there are bad people in the real world, there are also bad people online who might try to use your personal information to hurt you. Oh, it's my photo. I wonder who posted this. Did you not give your permission? No. Make sure others always get your permission before posting something about you online. And we must also do the same. Wait, we shouldn't open these links or pop-ups that we get through chats, messages, or while playing games. Clicking on these may take us to inappropriate contents and viruses. If you see images or videos that make you uncomfortable, let an adult know right away. With all these risks, how do we stay safe online? Remember, there are people who can help you. I always get help from my parents or a trusted adult to use the internet, be it for downloading any app or games or setting my online profile to private. I also don't share my personal information online. I never allow an app to have access to my location and only chat and play with people I know. If someone online asks me to meet up with them, I tell a trusted adult straight away. Do not trust strangers asking for money in exchange for gaming points or unlimited game downloads. Also, think carefully before posting or saying something online. We cannot erase the internet's memory. So friends, be smart, be safe. This buzz of honeybee is an essential sound of spring and summer. into the garden, she meanders through flowers and winds on to plants and trees. This hard-working social insect is very crucial for our food supply and human livelihood. As the pollinators keep roving, agriculture pursues for better harvest. Even the fruit like papayas, pumpkins, cucumbers, apples, oranges, strawberries, vegetables, and animal fodder like clover depends on bees. Bees know how to handle the environmental conditions that take place inside our garden. Without pollinators, our planet would one day trigger a larger crisis than global warming. Around the world, the scientists who study about bees have already warned that the numbers of bees in the world is declining each year because of human threats, mainly through loss of habitat. Bees, like any other pollinators, forage for food. Meadows like this provide them plentiful supplies of nectar and pollen from wild flowers. But this meadow is slowly becoming a rare sight in the countrysides as the development taking place. Even with the growing population and the price of cereal crops increasing, more and more areas of land use will lead to monoculture farming, where only a single crop is grown. Bees usually don't feed on this food crop and eventually die from starvation. On the other hand, devoid of this tiny insect looking for flowers, many horticulturists will suffer from less fruiting. The fruit plants will not produce fruit suitably without the help of pollinators. Bees are vital even for the biodiversity and balanced ecosystem. ཐོག་ག་ཅི་ར་བཏབ་དོ་འབད་རུང་ལགས། And if these pollinators are not there, there will be fewer yields of crops. As the bee goes around the flower collecting nectars, the pollens on the bees from one flower to another flower get absorbed on sticky scent part of the flowers. Pollination is very crucial in the sexual reproductions of flowering plants. It is the only one way that male sexual insert the pollen is brought to the female sexual. In this way, bees are very important for our entire agriculture produce. It is the reality that the people have to take care of bees. To ensure sustainability of bees population in our surroundings, human being must establish measures to ensure pact between flowers and pollinators to stay intact. If we don't do that, the pollination process may collapse. Food supply will shrink and the world hunger will continue to mount. When we talk about bees and its value for humankind, the farmers in southern Bhutan seem to be very much aware of this social insect from the time memorial. Although they lack scientific evidence and approach, beekeeping is one of the legacies amongst people in southern Bhutan. आमाले खाना खाएर। The most unique bee reared by the farmers in the south is Trigona species of bees, which is locally known as putka in their dialect. This species of bees is commonly seen in villages of southern regions, but it will be available in some parts of the eastern Bhutan. These kinds of stingless bees are there in some parts of eastern Bhutan. People in eastern Bhutan do not understand whether these bees will produce honey or not. If they have the idea about these bees, I hope they will definitely rear for good purpose. It's very easy to rear. The only task that the farmer needs to perform is to provide them a simple hive. Putkas are stingless and harmless species of bees, usually come in two colors, black and yellow. The yellowish bees build a special entrance which looks like a tube, unlike the black one that distinguishes them. The senior research assistant, Mr. Game Thinley, while making a tour to several villages, made a detailed study on the ancient method of keeping the stingless bees. नानी, थाहा पो लिएर। He said that the method they use to harvest honey is very rude. This method is very old and improper. Thereby, the Ardhana Research is looking for possibility to improve this hive by introducing the new system, that is improved hive system. I'm still on the line to make the research about it and characteristics of these stingless bees. ད་ཨ་ནི་གི་ཞིབ་འཚོལ་འབད་བའི་སྒང་ཡོད་ཞུ་ནི། Putkas are not only stingless, its honey is believed to have medicinal values. The honey from these stingless bees helps children suffering from illness like pneumonia, cough and wounds inside stomach. Its honey fetches a very good price if sold. Comparing the honeybee's honey, some farmers sell at the cost of Nu 2000 per liter and some sell it at cost of Nu 1000 per liter. It takes longer time to produce honey comparing to common honeybees. Unlike stingless bees, Apis cerana, locally known as honeybee, is also commonly reared by the farmers in Sarpang Dzongkhag. A farmer like Manilal Rai started to rear honeybees when he was 15. Now, Manilal is bold to open his beehive to see that what his honeybees are doing inside the hive. To home his honeybees, he normally use a piece of man-made wooden hollow log, and such beehive is used by many beekeepers to get a supply of honey in the past. हामीले देख्दा र थाहा पाउँदा चाहिँ बाबु I still remember the days when my father used to teach me how to handle honeybees in this kind of wooden hollow log. Today, most of our beekeepers here in Samkhara village try to shift for modern method of beekeeping. As a result, traditional way of beekeeping like this is disappearing. Only those farmers who do not know how to handle modern means of beekeeping use this kind of old method to rear honeybees. Use गरिराखेको छ, यही चलाइराखेको छ। Mr. Game Thinley not only visits the beekeepers in Jigmecholing Gewog, he went around several villages in the south central regions like Dagana, Tsirang and Sarpang to make out how farmers rear honeybees. As he travels across villages in the south central parts of Bhutan, he found out a similar kind of beekeeping method inspired by the forefathers. The Apis cerana ཟེར་ལགས། ང་བཅས་ནཱ་གི་ལོ་ཀཱལ། This is one of the domesticated local honeybees known as Apis cerana, generally found in southern central village of Bhutan. Before Ardhana Research gave training for the farmers on improved methods of beekeeping, they have been using these methods to home honeybees. Not only that, they also keep honeybees on walls as well as in the boxes and log hives. ཏེ་ཧམ་པ་གསུམ་སྦེ་ཁོང་གིས་ཡང་གསོ་སྐྱོང་འབད་ནུག་ལགས། This long established method of beekeeping, according to Game Thinley, is one of the age-old trends that in fact serve them as a momentum towards preserving bees. However, this, he said, is not a standard method of beekeeping scientifically because it entails lots of problems and difficulties, especially when it comes to monitoring the honeybees inside their hives. ཨ་ནཱ་གསོ་སྐྱོང་འབདཝ་ད་ལུ་སྟབས་མ་བདེཝ་ཙོགས་ར། In this kind of beehive, firstly, the beekeepers will face series of difficulties. Beekeepers need to monitor their honeybees regularly in order to check the populations of bees, how do honeybees work, and what is the amount of honey accumulated inside the honeycomb. If they keep honeybees in the hives made out of hollow logs, honeybees will cover everything and cannot handle it properly. Moreover, when they extract honey, they remove whole things out and the honeycombs are squeezed by hands to take out the honey, which is also unhygienic. དེ་ལས་ཨ་ནཱ་ལུ་གཙང་སྦྲ་གི་གཙང་སྦྲ་ཡང་ལེགས་ཤོམ་སྦེ་མེད་ལགས་ཨ་ནཱ་ལུ། Knowing the facts and disadvantages, the R&R research had introduced an improved method of beekeeping that provides beekeepers an easy handling, convenience while monitoring, and proper harvesting standard without causing much damage to honeybees. ད་ལེགས་ཤོམ་བཟོ་ནི་གི་ཐབས་ལུ་ང་བཅས་ཞིབ་འཚོལ་གྱི་ཁ་ཐུག་ལས་སྦེ། The R&R research encouraged those interested beekeepers to use modern ways of beekeeping by providing training and educations on modern beekeeping. The new methods of beekeeping introduced to our local beekeepers is very convenient and easy to get into the work of honeybees. In fact, I can show you how these modern methods of beekeeping works comparing to the traditional methods of beekeeping and make out what is all about modern methods of beekeeping in Samkhara village. In this beautiful valley of Jigmecholing Gewog, honeybees are in plenty, busy collecting nectars and pollinating flowers. Most of the farmers here rear honeybees for its medicinal values, pollination, and cash for the family livelihood. After the inception of Samkhara Sibjam Gongphel Tshogpa in 2006, many beekeepers in Samkhara village further encourages to improve their life more lively and comfortably by keeping honeybees in their farm. Welcome to Honey Valley. Why not you become a good beekeeper and make your living comfortable by starting a beekeeping business in your farm? Getting started in the beekeeping business is very simple. A basic thing that you need to keep in your mind is how to handle honeybees. Game Thinley, who has been dealing with honeybees, will explain you a few techniques of modern beekeeping. He will also show you some ways to handle and monitor honeybees to make yourself a better person to get into a beekeeping business. Game Thinley accepts beekeeping activity as a wonderful profession. It is really amazing an opportunity to experience his real life and to save our planet Earth in a small way. The beekeepers in Samkhara too loves honeybees, and they treated honeybees as valuable insect. They are now realized to keep their honeybees in a serene artificial hive. This artificial beehive serves them two purposes: production of honey and pollination of nearby crops. This is the box or movable beehives which we have introduced recently. Along with this beehive, we need to place the stand like this to keep the box upright. Then you have to put down the bottom board and create an entrance for honeybees to move it in and out. This bottom box is known as a brood box. In this brood box, you can see thousands of workers, hundreds of drones, and a queen. On the top of bottom box, you can also add super, where the honeybees used to store honey and pollen for their food. བྲུཌ་བོགསི་ནང་འདི་ཏེ་སྒོང་རྡོག་ཡོད་རུང་དེ་ལས་ནང་ཁོ་ན་རོ་པོ་ལེན་ཟེར་ད་ལགས་ལྟོ་འདི་ཚུ་ཁོང་བཟའ་ནི་ལྟོ་འདི་ཚུ་ག་ར་ཨ་ནཱ་འོག་ལུ་སྦེ་འགྱོ་འོང་ལགས། ཏེ་ཨ་ནཱ་ལུ་ཏེ་ཡར་ལྟག་ལུ་ཏེ་ལྗང་ཙམ་འགྱོ་འོང་ལགས། When this super box is filled completely, then you can add another second super box on this and cover it with top covers. ཡར་ལས་ཨ་ནི་ཁ་ཐུག་འདི་ཅིག་ཨ་ནི་བཞག་ནི་ལགས། Such an enclosed structure of beehive is a man-made beehive, often kept in a proper bee yard. Sometimes this beehive is easily transported to another bee yard so that bees can pollinate crops in other areas. Therefore, the hive is designed in such a way that provides basic advantages to work comfortably with honeybees. ཧེ་མ་གི་ལུགས་སྲོལ་ནང་འབད་བ་ཅིན་ཏེ་ཨ་ནི་བཟུམ་ཕྲེམ་ཟེར་སླབ་མི་མེད་པ་ལགས། ཁྲམ་ཁྲམ་ས་ནང་སྦེ། You cannot see this type of frames in the beehives made of wooden hollow logs, whereas in modern methods we have eight frames like this in each box. In presence of these frames, beekeepers can easily check the general health of beehive, bee population, how bee performs their work over time, and the amount of honey collected inside the honeycombs. For instance, I hold a frame of honeycombs in my hand. Here you can see two types of color. The one which is brownish in color signifies a matured part of honeycombs, and the yellowish part of honeycomb is the one which they recently built. Likewise, what you can see here is a pollen. In other part attached to the cell that looks like a tiny grain of rice are all eggs. Very soon, these eggs will hatch into a tiny grub and the larva stage of honeybees. ཨ་ནཱ་ཡོད་མི་འདི་ཚུ་ག་ར་ཕྱུ་གུ་ཨིན་ལགས། ད་ལྟོ་ལྗང་མིན་འདུག་པ་ལགས། ཕྱུ་གུ་ལྗང་ཟེར་མི་ལགས། In a sunny day in Batase village, we came across a prominent beekeeper. He is busy cleaning beehives without recess, looking at each side of every frame in the hive. looks unsafe surrounded by numbers of honeybees, but this particular visual instincts me to ask the question to Gem Thinley if there is any trick to handle honeybees like this. ཏེ་ང་བཅས་རྩིགཔ་ཅན་སོ་ད་ལག་ལེན་འཐབ་ཐངས་ཅིག་ཟེར་མི་འདུག་ནི་འདུག་ག་ལགས། Most of our people fear to handle honeybees, but there's nothing to scare about it. Honeybees will not sting if you don't get panic. When you handle honeybees, you should not stand in front of the entrance. If you happen to stand in front of the entrance, there is very chance to get stung. Instead, you should always remember to carry a walkout by the side of the hives so that in and out movement of honeybees will not be disturbed. Honeybees that live in artificial hives or colonies are not generally aggressive, but they become aggressive if we threaten them. Therefore, beekeepers sometimes use bee smoker to cover up pheromones that might result from working in the hive. If the sting of honeybees get pumped into your body, then you should not rub it roughly. What you need to do is to remove it like this with your fingernail or with the help of knife, so that you won't get soiled. I got stung just few seconds before, and that's why she's stinging me again. Apiculture. Apiculture means a scientific method of rearing insects that can produce honey and wax. After all, what beekeepers want is honey. But how do they extract honey? For Samkhara Tsipjam Gongphel Tshogpa, they use this kind of honey extraction machine to extract honey in a hygienic manner. This is a honey extraction machine. These machines have several chambers to place honeycomb separately like this after removing the entire honey cap. This machine can adjust eight frames of honeycomb. After putting all the frames of honeycomb in the machines separately, you have to spin each machine like this. By the pressure of very first spinning, honey will dip down into the machines and fill it. Once you have finished extracting all the honeys, you can put the honey back into the same hive as usual. Then we place filter and open up this tap to let honey flow into the container. 500 ml को बोतल रहेछ। After that, the collected honey is then packaged into several 500 milliliter bottles and labels it as pure and natural local honey. 120 थियो, अब चाहिँ अलिकति यसको चाहिँ रेटमा अलिकति हाइस गर्नुपर्छ होला भन्ने विचार छ। अब 140 सम्म। हजुर, 140 सम्म चाहिँ। Samkhara Tsipjam Gongphel Tshogpa at present consisted of 120 households in five different villages. In each household, there are about 5 to 30 beehives. And this group of beekeepers sold around 1,500 kilograms of honey last year. यताउति हामीलाई घरको खर्च गर्नुको लागि नुनहरू। And this method of beekeeping is very easy and convenient for us. Bee give us cash to buy some needy items for my family. पुग्दैछ। I am very happy to be a well-known beekeeper since I know how to handle it properly, and this method of beekeeping is very easy, and bees give us cash to buy some needy item for my family. यसमै राम्रो रहेछ, हामीलाई चाहिँ राम्रो लाग्दैछ। Today, a group of beekeepers in Samkhara works very hard to keep their beekeeping business growing successfully, and they are lucky to have a research person like Gem Thinley. Whenever the group faces some problems, Gem Thinley timely visits them to render services and monitors them instantly. म अहिले यहाँ आउनु कारण चाहिँ हाम्रो यो Reason why I came here today to meet you is whether your beekeeping works is going well or not भनेर यो हेर्न आएको। अब पहिलाको भन्दा धेरै नै प्रोग्रेस देखाइराखेको छ, बढाइराखेको छ मान्छेले। We are doing fine and showing progress in each year. पहिला त कति छोडिहाल्यो, छोड्नेले छोडे पनि। Even the beekeepers are now looking for advanced means to upgrade their business, and everybody is working hard. यता चाहिँ अब जुन चाहिँ I hope we will have very good harvest by the end of November and December. राम्रै हुन्छ भन्ने मलाई चाहिँ एउटा विश्वास छ। आकाशको यो मौसम राम्रो नहुँदाखेरि Of course, this year we experienced very bad weather during summer season. We could not keep honey in stock, but I have full hope that the product will be better in coming months. जुन चाहिँ 2-3 महिना मात्रै छ पर्खिनुपर्ने, त्यो सिजनभित्रमा चाहिँ आउँछ भन्ने एउटा विश्वास मात्रै छ, सर। You said you had a problem of bad weather this year. You mean honeybees left this place or died because of bad weather? कस्तो भयो? नभागेकोहरू चाहिँ भाग्यो, बेसी प्रायमा भाग्यो। Some honeybees are migrated to other places. Suppose if I have 15 hives, about two to three beehives remained empty. What I noticed so far is honeybees tend to migrate because of unsuitable weather and food during wet and humid seasons. But I didn't see any death cases of honeybees this year. मरेको चाहिँ भेटेको छैन। Are you sure this is not because of disease? हजुर। Like teacher, like student. The chairman of Samkhara Sibjam Gongphel Tshogpa, Manilal Rai, too cares for honeybees. He listens to what his coach said and he always makes use of his knowledge given by his trainer. When the sun rays penetrate towards his bee yard, early morning he makes a visit to his bee yard and start taking care of his honeybees by maintaining well hygienic beehives. यो चाहिँ भर्खर आएको छ। Given the guidance and training by RNR Research, he gained confidence to deal with honeybees, and Manilal is even known as Master of Honeybees by his friends. He identifies his honeybees. एक साल बस्यो सर यसमा, अहिले 9 दिन मात्रै भएछ। अहिले नयाँ बनाएको? नयाँ बनाएको यो चाहिँ। यो जुन पहिलाकै नौरी हो सर, कलर पनि त्यही छ। कस्तो चिन्छ? यो कलरबाट चिनिन्छ सर। हो? हजुर, साउन्डबाट पनि चिनिन्छ सर। यो पहिलाको र नयाँ र पुरानो। रानी चेक गर्नु पनि सकिन्छ। माउ। रानी छ, रानी छ? रानी पाउँछ सर, रानी पाउँछ। हेर्नु त। म रानी हेर्छु सर। यहाँ पायो, यही। को छ? कहाँ छ? देखाउनु। मेरो औँलाको टुप्पोमा छ। एकछिन, एकछिन। यहीँ। भेटेँ, भेटेँ। ठुलो, सबैभन्दा ठुलो लामो हुन्छ सर। आएर बस्छ सर। Beekeeping is very interesting, and if you take it, it is a part of your life. You may have never even considered a bee except for the fact that they sting. But bees, especially the honey bees, have very important jobs. If you happen to love honey, you can appreciate bees for that. Without bees and pollination, we would not have enough foods we eat today. Conserve bees, bees will definitely conserve your purpose. No bee equals no fruit and no honey. The Bhutan Broadcasting Service would like to announce that the written test for the post of five radio producers English will be held on 26th of October 2024, Saturday, at BBS head office from 9:30 a.m. Please refer to the list of shortlisted candidates available on our website www.bbs.bt. For more details, please contact HR section at 322-600 during office hours. The Druk Air Corporation Limited announces vacancies for one associate accounts officer, one accountant, one sales associate, one flight handling assistant, three. Interested Bhutanese candidates who have the required eligibility criteria may apply to HR and Administration Section, Druk Air Corporation Limited, Paro, with duly filled Druk Air employment application form along with relevant documents within 5th of November 2024 before 5 p.m. For further information on eligibility criteria, required documents, and other important details of the position, please log on to www.drukair.com.bt. The Dzongkhag administration in Thimphu informs that the Department of Human Settlement is in the final stages of the plot reconfiguration for the Kabisa local area plan and will hold a final public consultation on October 31st, 2024 at R&R Center starting from 9 a.m. All stakeholders, especially the landowners, are cordially invited to attend the meeting to review, discuss and provide your valuable feedback, including specific plot-related concerns. The Thimphu Dzongkhag administration kindly urges the Gewog administration and the general public to take note of this important information and make available for this final consultation before the LAP is implemented. Bhutan Broadcasting Service is pleased to announce the date and venue for the viva voce for the post of four bilingual reporters. The viva voce will be held on 29th of October, Tuesday, at the BBS head office starting from 9:30 a.m. Shortlisted candidates must produce your documents in original at the time of interview. The list of shortlisted candidates is available on our website, www.bbs.bt. Please note that the serial number against your name on the list does not indicate ranking. For more details, please contact HR section at 322600 during office hours. The Druk Air Corporation Limited invites candidates who have submitted complete documents for the post of cabin attendant for preliminary interview from 4 to 8 November 2024 at Khanku Resort, Paro at 9 a.m. sharp. Please visit Druk Air website for name and other important details at www.drukair.com.bt. Druk Air Corporation Limited will not be responsible if any candidate does not appear on the announced date and time or if any candidate does not have required documents as announced on Druk Air website. The Bhutan Broadcasting Service would like to re-invite sealed quotations from eligible firms for the supply of security uniforms. Tender documents must be submitted within 29th of October 2024 before 10:30 a.m. and it will be open on the same day at 11 a.m. A complete set of bidding documents can be purchased from the procurement section during working hours. For further clarification, contact the procurement section at 02-322-600 during office hours or visit www.bbs.bt. Internet is a cool place to be in with many things to watch and do, right? But it can also be dangerous. Huh? We should always lock our devices with a strong password. It should be hard for others to guess, but easy for you to remember. This will protect others from stealing your personal information. Oh, I have received a friend request, but I don't know who this is. Good call. Just like there are bad people in the real world, there are also bad people online who might try to use your personal information to hurt you. Oh, it's my photo. I wonder who posted this. Did you not give your permission? No. Make sure others always get your permission before posting something about you online. And we must also do the same. Wait, we shouldn't open these links or pop-ups that we get through chats, messages, or while playing games. Clicking on these may take us to inappropriate contents and viruses. If you see images or videos that make you uncomfortable, let an adult know right away. With all these risks, how do we stay safe online? Remember, there are people who can help you. I always get help from my parents or a trusted adult to use the internet, be it for downloading any app or games or setting my online profile to private. I also don't share my personal information online. I never allow an app to have access to my location and only chat and play with people I know. If someone online asks me to meet up with them, I tell a trusted adult straight away. Do not trust strangers asking for money in exchange for gaming points or unlimited game downloads. Also, think carefully before posting or saying something online. We cannot erase the internet's memory. So friends, be smart, be safe.